ܫܠܡܐ ܥܠܘܟܘܢ ܒܢܝ̈ ܐܘܡܬܝ ܡܘܚܒ̈ܐ. ܐܕܝܘܡ ܓܘ ܚܕ ܥܕܢܐ ܚܘܪܙܐ ܕܝܠܢܝܐ ܒܐܬܝܐ ܝܘܚ ܐܕܝܘܡ ܚܕܟܡܐ ܒܘܩܪ̈ܢܐ ܩܕ ܚܕ، ܡܘܓܪ ܬܢܝ، ܚܕ ܟܬܪܐ ܒܪܐ ܠܗ ܓܘ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܓܘ ܗܘܦܪܟܝܐ ܕܟܠܝܦܘܪܢܝܐ. ܩܕ ܚܕ ܟܬܪܐ ܦܝܫܐ ܝܗܘܐ ܒܪܝܐ ܒܝܠ ܟܗܢܐ ܕܥܕܬܐ، ܡܪܝ ܥܕܬܐ ܕܡܪܝ ܐܕܝ ܫܠܝܚܐ ܕܬܘܪܠܟ ܘܐܦܣܩܘܦܐ ܕܗܘܦܪܟܝܐ ܕܟܠܝܦܘܪܢܝܐ. ܐܕܝܘܡ ܠܐܟܐ ܐܗܐ ܚܘܪܙܐ ܒܥܝܐ ܝܘܚ ܩܕ ܡܢ ܟܗܢܢ ܡܘܚܒܐ ܐܬܐ ܘܚܕܟܡܐ ܐܝܬܢ، ܡܘܓܪ ܬܢܝ، ܒܘܩܪ̈ܐ ܩܕ ܒܩܪܚ ܐܗܐ ܡܘܕܝ ܟܬܪܐ ܝܗܘܐ ܩܕ ܠܐ ܡܨܝ ܗܘܐ ܠܢ ܫܪܚ ܗܘܐ ܠܗ، ܘܒܐܗܐ ܟܬܪܐ ܒܕܐܗܐ ܦܨܠܐ ܗܪ ܦܝܫ ܠܗ، ܘܗܠ ܐܕܝܘܡ ܝܘܡܐ ܒܚܙܝܐ ܝܘܚ ܐܚܢܢ ܥܕܬܐ ܘܐܘܡܬܐ ܐܚܪܢܐ ܒܐܬܝܐ ܝܠܗ ܠܐܟܐ، ܚܕ ܚܘܙܕܓܐ ܐܚܪܢܐ ܒܚܙܝܐ ܝܠܗ ܥܠ ܓܢܗ، ܩܕ ܐܢܝ ܟܬܪ̈ܐ ܚܕ ܐܚܟܝ ܙܥܘܪ̈ܐ ܩܕ ܠܐ ܝܘܚ ܡܨܝܐ ܓܢܢ ܒܝܠ ܓܢܢ ܫܪܚ ܠܗܘܢ، ܘܒܐܢܝ ܟܬܪ̈ܐ ܦܝܫܐ ܝܢܐ ܘܗܘܝܐ ܝܢܐ ܚܕ ܥܠܬܐ ܩܐ ܒܘܫ ܦܘܠܩܐ ܓܘ ܥܕܬܢ، ܒܘܫ ܦܘܠܩܐ ܓܘ ܐܘܡܬܢ ܦܝܫܐ ܝܢܐ ܒܪܝܐ. ܐܕܝܘܡ ܒܥܝܢ ܒܫܝܢܐ ܩܒܠܢ ܩܐ ܩܫܝܫܢ ܡܝܩܪܐ ܩܫܐ ܓܡܝܠ ܘܪܕܐ، ܩܕ ܐܕܝܘܡ ܐܬܝܐ ܝܠܗ ܘܒܐܢܝ ܚܕܟܡܐ ܓܘܘܒ̈ܐ ܐܝܬܢ ܩܕ ܝܗܒܠ ܠܗܘܢ ܩܐ ܕܝܢ، ܘܒܐܗܐ ܟܬܪܐ ܚܙܚ ܕܐܟܝ ܫܘܪܐ ܠܗ، ܘܒܚܝܠܐ ܕܡܪܝܐ ܩܕ ܡܨܚ ܓܘ ܕܐܗܐ ܚܘܪܙܐ ܡܨܒܝܚ ܠܗܘܢ ܚܝܠܐ ܕܟܠܢ، ܩܕ ܗܕܟܐ ܩܘܡܝܬ̈ܐ ܩܕ ܓܘ ܕܥܬܝܕ ܠܐ ܚܙܚ ܕܐܟܝ ܦܝܫܐ ܝܢܐ ܒܪܝܐ ܪܒܐ ܓܘ ܐܘܡܬܐ ܕܝܢ. ܐܕܝܘܡ ܒܕܪܝܐ ܝܘܢ ܫܠܡܐ ܥܠܘܟ ܪܒܝ ܩܫܐ. ܘܥܒܕ ܪܒܐ ܒܣܝܡܐ ܩܕ ܦܘܩܕ ܠܘܟ، ܐܬܐ ܠܘܟ ܠܐܟܐ ܩܕ ܐܗܐ ܚܕ ܟܬܪܐ ܕܘܙܘܬܐ ܪܒܐ ܙܥܘܪܐ، ܩܕ ܓܪܓ ܝܗܘܐ ܦܝܫܐ ܫܪܝܐ ܗܪ ܓܘ ܒܝܬܐ ܕܓܢܢ، ܘܒܕܐܗܐ ܦܨܠܐ ܓܪܘܣ ܘܐܗܐ ܟܬܪܐ ܗܠ ܐܕܝܘܡ ܝܘܡܐ ܠܐ ܗܘܐ ܦܝܫܐ ܫܪܝܐ. ܐܕܝܘܡ ܒܥܝܢ ܕܐܟܝ ܕܐܡܪܐ ܝܘܢ ܒܫܝܢܐ ܩܒܠܢܘܟ ܘܐܢ ممكن ܝܠܗ ܚܕ ܫܠܡܐ ܕܪܬ ܩܐ ܒܢܝ̈ ܐܘܡܬܢ ܘܒܙܐ ܥܠܬܐ ܕܐܬܝܬܘܟ ܠܐܟܐ ܡܕܥܬ ܗܘܐ ܠܗ ܩܐ ܕܝܢ. ܒܚܕܘܬܐ ܡܝܩܪܢܘܣ، ܗܘܝܬܘܢ ܒܣܝܡ̈ܐ ܩܐ ܚܘܒܘܟܘܢ ܘܐܗܐ ܡܪܝܙܬܐ ܕܦܝܫܠܗ ܥܒܝܕܬܐ ܘܕܐܝܩܪܐ ܓܘܪܐ ܝܠܗ ܕܝܘܚ ܐܟܐ ܥܡܘܟܘܢ ܝܘܚ. ܩܕܡܝܬ ܒܥܝܢ ܡܩܪܘܢ ܫܝܢܝ ܘܫܠܡܝ ܘܚܘܒܝ ܩܐ ܟܠܗ ܒܢܝ̈ ܥܕܬܢ، ܒܢܝ̈ ܐܘܡܬܢ ܕܠܐ ܬܦܘܬ ܓܘ ܟܠܗ ܡܬܥܡܪܢܘܬܐ ܒܨܥܝܘܬܐ ܕܦܪܣܬܐ ܐܫܘܪܝܬܐ ܐܬܘܪܝܬܐ، AMBZ، ܕܦܪܣܐ ܝܠܗ ܩܐ ܟܠܗ ܥܡܢ ܐܬܘܪܝܐ، ܟܠ ܐܝܟܐ ܕܒܚܝܐ ܝܢܐ ܓܘ ܬܒܝܠ. ܒܗܝܒܝ ܟܠܗ ܒܢܝ̈ ܐܘܡܬܢ ܕܝܢܐ ܣܠܡܬ ܚܕܝܐ ܘܗܡܫܐ ܗܘܝ ܐܡܝܢ̈ܐ ܓܘ ܗܝܡܢܘܬܐ ܡܫܝܚܝܬܐ، ܐܣܝܪ̈ܐ ܒܡܪܢ ܦܪܘܩܢ ܝܫܘܥ ܡܫܝܚܐ، ܒܦܘܩܕܢ̈ܗ ܩܕܝܫ̈ܐ، ܒܟܬܒ̈ܗ ܩܕܝܫ̈ܐ، ܘܗܪ ܒܗܝ ܥܕܢܐ ܠܐ ܡܢܫܝܬܘܢ ܐܣܘܪܘܟܘܢ ܬܪܝܢܐ ܘܡܫܘܝܐ ܕܝܠܗ ܗܘܝܬܘܢ ܐܣܝܪ̈ܐ ܒܬܫܥܝܬܐ ܕܐܘܡܬܢ ܐܬܘܪܝܬܐ، ܒܗܝ ܕܒܓܢܗ ܘܦܘܡܐ ܕܓܢܗ ܡܩܘܕܫܗ ܝܠܗ ܘܒܘܪܟܗ ܝܠܗ. ܪܒܝ ܩܫܐ، ܒܥܝܬܘܢ ܩܐ ܫܪܝܬܐ ܐܢ ممكن ܝܠܗ ܬܢܝܬܘܢ ܐܬܝܐ ܝܬܘܢ ܠܐܟܐ ܚܘܬ ܡܘܡܝܬܐ. ܗܘ ܡܢܕܝ ܕܬܢܝܬܘܢ ܠܗ، ܡܘܓܪ ܬܢܝ، ܒܕܘܙܘܬܐ، ܠܐ ܚܕ ܛܦܐ، ܠܐ ܚܕ ܝܘܕ ܡܒܨܪܬܐ ܝܢ ܡܙܝܕܬܐ. ܒܥܝܚ ܝܕܥܚ ܡܘܕܝ ܩܘܡ ܠܗ ܒܝܠ ܟܗܢ̈ܐ ܕܚܕ ܕܐܢܐ ܥܘܡܪܐ، ܩܕ ܐܢܝ 20 ܒܠܟܐ ܕ5 ܫܢ̈ܐ ܙܘܕܐ ܗܘܝܬܘܢ ܗܘܐ ܓܘܗ ܐܚܢܘܟܘܢ ܚܕܡܬ ܒܥܒܕܐ ܩܐ ܓܘ ܬܘܪܠܟ 21 ܫܢܬܐ، ܐܝܢܐ ܓܘ ܥܕܬܐ 27 ܫܢ̈ܐ. 27 ܫܢ̈ܐ ܓܘ ܥܕܬܐ ܟܠ ܓܢܗ. ܐܝܢܐ 21 ܫܢܬܐ ܓܘ ܕܐܗܐ ܚܕ ܥܘܡܪܐ، ܕܐܟܝ ܕܝܗܘܐ ܥܘܡܪܐ ܕܡܪܝ ܐܕܝ، ܐܚܢܘܟܘܢ ܡܘܓܪ ܬܢܝ ܗܘܝܬܘܢ ܟܗܢܐ ܬܡܐ ܘܪܥܝܐ ܕܥܕܬܐ. ܡܘܕܝ ܗܘܐ ܠܗ، ܒܚܕ ܣܒܒ، ܡܘܕܝ ܝܗܘܐ ܥܠܬܐ ܙܥܘܪܐ، ܓܘܪܐ، ܡܘܕܝ ܥܠܬܐ ܗܘܝܬܐ ܗܘܐ ܩܕ ܐܚܢܘܟܘܢ ܦܝܫܠܘܟܘܢ ܡܘܬܝܒܐ ܥܠ ܚܕ ܓܒܐ، ܘܐܕܝܘܡ ܒܬ ܐܙܠܚ ܒܩܪܚ ܪܒܐ ܒܘܩܪ̈ܐ ܐܚܪ̈ܢܐ ܩܕ، ܒܣܝܡܐ. ܐܢ ممكن ܝܠܗ ܐܗܐ ܡܘܡܝܬܘܟܘܢ ܡܡܝܬܘܢ ܠܗ. ܒܚܕܘܬܐ ܡܝܩܪܢܘܣ، ܗܠܒܬ ܐܚܢܢ ܟܗܢ̈ܐ ܒܕܘܙܘܬܐ، ܐܝܡܢ ܕܚܕ ܐܚܘܠ ܗܘܝܐ ܒܝܠ ܚܕ ܐܢܫܐ ܪܝܕܝܐ ܥܠܡܝܐ، ܩܨܬ ܕܗܘܝ ܪܒܐ sensitive، ܟܐ ܛܠܒܐ ܩܕ ܦܝܫܝ ܡܡܝ ܠܕܗܘ ܡܢܕܝ. ܐܚܢܢ ܟܗܢ̈ܐ ܟܐ ܛܠܒܚ. ܐܝܢܐ ܐܗܘܠ ܡܘܕܝ ܝܠܗ ܒܕܘܙܘܬܐ ܩܕ ܐܗܐ ܐܗܘܠ ܕܐܡܝܪܐ ܠܘܟܘܢ، ܕܝܠܗ ܚܕ ܐܗܘܠ ܪܒܐ ܓܘܪܬܐ، ܘܒܚܝܠܐ ܕܐܠܗܐ ܐܚܢܢ ܢܝܚܐ ܢܝܚܐ ܒܫܡܥܝܬܘܢ ܘܐܢ ܫܪܪܐ. ܒܘܬ ܕܐܗܐ ܒܥܝܢ ܐܝܟ ܟܬܝܒܢ ܐܗܐ ܬܫܥܝܬܐ ܚܘܬ، ܓܘ ܐܓܪܬܝ 34، 35 ܦܬܘܬ̈ܐ ܚܘܬ ܡܡܝܬܐ ܕܐܝܕܝ ܥܠ ܟܬܒܐ ܩܕܝܫܐ. ܗܕܟܐ ܡܢܕܪܫ ܐܢܐ ܒܕܘܙܘܬܐ، ܟܬܒܐ ܩܕܝܫܐ ܝܠܗ ܘܒܟܠ جرأة ܡܢܕܪܫ ܡܬܒܢ ܐܝܕܝ ܥܠܘܗ. ܩܕ ܐܝܟ ܟܬܝܒܢ ܒܗܡܙܡܢ ܟܬܒܐ ܩܕܝܫܐ ܚܘܬ ܡܡܝܬܐ ܘܩܒܘܠܢ ܟܠ ܚܘܪܡܐ ܘܟܠ ܚܠܛܐ. ܘܗܕܟ ܐܕܝܘܡ ܚܕܘܬܢ ܐܗܐ ܡܡܝܬܝ ܩܕ ܠܕܐܗܐ interview، ܝܢ ܬܦܩܬܐ ܕܥܒܕܝܬܘܢ ܥܡܢ، ܥܡܝ. ܩܕ ܟܠ ܡܢܕܝ ܐܝܟ ܕܝܠܗ، ܒܬ ܦܐܫ ܬܘܢܝܐ، ܠܐ ܒܡܙܕܬܐ ܕܚܕ ܝܘܕ ܝܢ ܚܕ ܚܒܪܐ، ܐܠܐ ܒܡܒܨܪܬܐ ܕܪܒܐ ܘܒܝܬ ܐܡܝ̈ܐ ܕܡܢܕܝܢ̈ܐ، ܣܒܒ ܚܕ ܩܨܬ ܝܠܗ ܕܒܓܪܫܐ ܝܠܗ ܚܕܟܡܐ ܦܝܫܐ 10، 11 ܫܢ̈ܐ، ܐܗܐ ܐܗܘܠ ܕܥܒܪܢ ܓܘܗ. ܗܘܝܬܘܢ ܒܣܝܡܐ. ܒܣܝܡܐ. ܐܝܢܐ ܒܣܣܐ ܕܝܘܟܘܢ ܩܕܡܬܐ ܡܢ ܒܬܪ ܡܘܝܬܐ ܒܫܪܢ ܒܚܕ ܨܠܘܬܐ، ܚܘܪܙܐ. تفضل ܪܒܝ ܗܫܡ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܒܒܘܪܟܬܘܟ ܝܐ ܡܪܢ ܘܐܠܗܢ، ܦܝܫܝ ܒܘܪܟܐ ܪ̈ܓܘܬܘܟ ܚܕܡܝܬܘܟ. ܚܠܛܐ ܕܚܡܐ ܕܪܙܝܘܟ ܦܝܫܝ ܢܛܝܪ̈ܐ ܣܓܕܢܘܟ. ܫܝܢܐ ܝܐ ܡܪܝ ܓܘܪܐ ܕܐܠܗܘܬܘܟ ܘܫܠܡܐ ܡܩܘܝܢܐ ܕܡܪܘܬܘܟ، ܚܟܡ ܓܘ ܒܢܘܢ̈ܐ ܕܥܕܬܘܟ ܛܝܦܘܟ، ܝܐ ܡܪܐ ܕܟܠ، ܒܒܐ ܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܪܒܝ، ܩܐ ܫܪܝܬܐ، ܒܬ ܡܛܚ ܠܚܕܟܡܐ ܒܘܩܪ̈ܐ ܕܘܙܘܬܐ ܪܒܐ ܐܢܢܩܝ̈ܐ ܓܘ ܕܐܗܐ interview ܕܩܕ ܥܒܕܐ ܝܘܚ ܐܕܝܘܡ. ܒܥܝܚ ܚܙܚ ܩܕܡܐܝܬ، ܪܒܝ ܩܫܐ ܓܡܝܠ ܘܪܕܐ، ܡܢܝ ܝܠܗ، ܡܐܝܟܐ ܐܬܝܐ ܝܠܗ، ܒܚܕ ܦܨܠܐ ܪܒܐ ܟܪܝܐ ܐܢ ܡܕܥܝܬܘܢ ܗܘܐ ܠܢ ܐܝܟܐ ܒܪܝܐ ܝܬܘܢ ܘܐܕܝܘܡ ܒܚܙܝܐ ܝܘܚ ܝܘܚ ܓܘ ܬܘܪܠܟ ܒܚܝܐ. ܒܚܕܘܬܐ ܓܘܪܬܐ ܡܝܩܪܐ ܢܝܢܘܣ. ܗܠܒܬ ܐܢܐ، ܩܫܐ ܓܡܝܠ ܘܪܕܐ، ܗܘܝܢ ܡܢ ܐܒܗ̈ܬܝ ܐܠܝܐ ܘܣܟܢܐ ܘܪܕܐ ܓܘ ܡܕܝܢܬܐ ܕܢܝܢܘܐ، ܫܢܬܐ 1964 ܡܪܢܝܬܐ. ܐܝܢܐ ܓܪܘܣܢ ܓܘ ܡܕܝܢܬܐ ܕܢܘܗܕܪܐ، ܕܗܘܟ ܐܚܬܘܟܘܢ ܐܚܪܢܐ ܙܝܠܬܘܢ ܐܬܪܐ ܚܙܝܬܘܢ ܐܢ ܕܘܟܢ̈ܐ ܫܦܝܪ̈ܐ ܡܝܩܪܐ ܢܝܢܘܣ. ܓܪܘܣܢ ܬܡܐ، ܗܠܒܬ ܐܒܗ̈ܬܝ ܐܢܝ ܦܪܡܐ ܕܗܘܐ ܠܗܘܢ ܘܩܛܠܐ ܘܫܘܚܠܦܐ ܡܠܬ ܒܪܩܩܐ ܡܢ ܕܘܟܬܐ ܠܕܘܟܬܐ، ܪܒܐ ܕܘܟܢ̈ܐ ܫܘܚܠܦܐ ܝܢܐ ܐܒܗ̈ܬܝ، ܝܥܢܝ ܒܬ ܚܪܢ ܐܚܪܢܐ ܓܘ ܡܬܘܬ̈ܐ ܕܗܝܓܪܟܐ، ܨܘܪܟܐ، ܣܡܝܠ، ܒܕܪܝܐ ܘܪܒܐ ܡܕܝܢܬ̈ܐ ܐܚܪ̈ܢܐ. ܐܝܢܐ ܐܢܐ ܒܓܢܝ ܓܪܘܣܐ ܕܢܘܗܕܪܐ ܝܘܢ ܕܘܙܘܬܐ. ܡܕܪܫܬܝ ܫܪܘܝܬܐ ܘܡܨܥܝܬܐ ܦܪܘܩܐ ܝܘܢ ܓܘ ܡܕܝܢܬܐ ܕܢܘܗܕܪܐ. ܐܝܡܢ ܟܠܣܐ 12 ܦܪܘܩܐ ܝܘܢ، ܣܒܒ ܝܘܢ ܗܘܐ ܚܕ ܐܬܠܝܛܝܐ ܓܘ ܡܕܝܢܬܐ، ܓܘ ܪܒܐ ܦܐܘܐ ܕܐܬܠܝܛܝܘܬܐ ܟܐ ܛܠܢ ܗܘܐ. ܐܝܬ ܗܘܐ ܠܝ ܪܒܐ ܣܗܕܘܝܬ̈ܐ، ܩܕ ܢܝܫܐ ܕܝܝ ܝܗܘܐ ܩܕ ܕܡܓܕ ܗܘܢ، ܩܕ ܩܪܢ ܗܘܐ، ܝܥܢܝ ܗܘܢ ܗܘܐ ܓܘ university ܩܘܒܠܐ ܓܘ ܦܐܘܐ ܕܐܬܠܝܛܝܘܬܐ ܓܘ university. So ܐܗܐ ܝܗܘܐ ܩܕ ܐܝܡܢ ܦܘܪܩ ܠܝ 12، ܡܘܩܪܒܝ ܠܝ ܘܪܩܝ ܩܐ ܟܠܢܝܬܐ ܬܪܒܝܬܐ ܐܬܠܝܛܝܬܐ ܓܘ ܒܨܪܐ، University of Basra، جامعة بصرة، ܓܘ ܓܘܪܐ ܕuniversity ܪܒܐ ܚܕܘܬܐ ܚܙܐ ܠܗ ܘܪܩܝ ܪܒܐ ܚܕܝ ܠܗ. ܐܝܢܐ ܚܪܬܐ ܒܪܕܝ ܠܗ ܩܕ ܠܐ ܝܘܢ ܗܕܡܐ ܓܘ ܓܒܐ ܒܥܬܝܐ، ܒܘܬ ܕܐܗܐ ܐܡܝܪܗ ܩܬܝ ܒܝܘܢ ܚܕܢܐ. ܣܒܒ ܒܬ ܚܪܢ ܕܘܙ ܐܡܪܢ ܐܢ ܚܕ ܝܠܘܦܐ ܦܐܫ ܩܒܠܐ ܡܢ ܓܪܒܝܐ ܠܐܟܐ ܓܘ university ܝܘܬ ܐܬܢ، ܣܒܒ ܒܣ ܐܝܬܠܘܟ ܣܗܕܘܝܬ̈ܐ ܓܘ ܚܩܠܐ ܦܠܝܫܐ ܕܐܬܠܝܛܝܘܬܐ. ܐܝܢܐ ܠܝܬ ܗܘܝܐ ܓܘ ܕܐܗܐ ܓܒܐ ܒܘܬ ܕܐܗܐ ܬܚܡܢ. ܐܢܐ ܕܘܙ ܗܝܟ ܢܝܫܐ ܠܝܬ ܗܘܐ ܠܝ ܩܕ ܗܘܢ ܗܘܐ ܗܕܡܐ ܕܐܗܐ ܓܒܐ، ܒܘܬ ܕܐܗܐ ܕܥܪܝ ܠܢܘܗܕܪܐ، ܘܗܝܟ ܠܐ ܡܨܝ ܩܕ ܗܘܢ ܗܕܡܐ ܝܢ ܥܒܕܢ ܣܝܡ ܩܕ ܗܘܢ ܓܘ ܕܗܘ ܓܒܐ، ܒܟܠ ܚܕ ܕܪܓܐ ܕܗܘܐ ܙܥܘܪܐ ܝܢ ܓܘܪܐ. ܐܗܐ ܝܗܘܐ ܐܚܪܢܐ ܩܕ ܡܢ ܬܡܐ ܠܐ ܦܝܫ ܠܝ ܩܘܒܠܐ، ܦܝܫ ܠܝ ܦܘܠܛܐ، ܦܝܫ ܠܝ ܐܠܝܨܐ ܕܐܬܢ ܢܝܢܘܐ ܘܬܡܐ ܓܘ ܒܝܬ ܕܪܫܐ ܡܟܡܠܢ ܝܘܠܦܢܝ ܓܘ ܚܩܠܐ ܕܡܕܒܪܢܘܬܐ. ܒܬܪ ܗܕܟ ܐܚܪܢܐ ܓܘ ܒܝܬ ܕܪܫܐ ܕܘܙܘܬܐ ܗܡܫܐ ܐܝܬ ܗܘܐ ܐܢܝ ܐܢܫ̈ܐ ܕܫܘܠܛܢܐ، undercover، ܓܣܘܣ̈ܐ ܕܚܘܟܡܐ، ܟܠ ܕܘܟܬܐ ܝܗܘܐ ܒܘܪܒܙܐ، ܓܘ ܒܬܘܬ̈ܐ، ܓܘ ܡܕܪ̈ܫܝܬܐ، ܓܘ ܟܠܣ̈ܐ، ܡܝܩܪܢܘܣ ܚܕ ܐܗܘܠ ܪܒܐ ܥܓܙܢܬܐ ܝܗܘܐ ܒܕܘܙܘܬܐ ܒܥܒܪܐ ܓܘ ܐܬܪܐ. ܗܪ ܗܘܐ ܠܗܘܢ ܐܗܐ ܒܘܩܪܐ ܒܩܘܪܐ ܡܢܝ، ܗܪ ܗܘܐ ܠܗܘܢ ܡܠܝܘܣܐ. ܘܐܢܐ ܝܢ ܗܘܐ ܪܒܐ ܒܕܘܙܘܬܐ ܥܡ ܕܐܬܠܝܛܘܬܐ ܕܝܢ ܗܘܐ ܣܦܘܪ، ܝܢ ܗܘܐ ܪܒܐ ܐܘܦ ܓܘ ܥܕܬܐ ܟܐ ܐܙܠܢ ܗܘܐ ܩܪܢ ܗܘܐ، ܘܝܢ ܗܘܐ ܪܒܐ ܥܒܘܕܐ ܓܘ ܥܘܡܪܐ ܕܡܪܬܝ ܡܪܝܡ، ܪܥܝܬܐ ܕܡܕܢܚܐ ܕܐܬܘܪ̈ܝܐ ܓܘ ܡܕܝܢܬܐ ܕܢܘܗܕܪܐ. ܩܪܝܢ ܬܡܐ، ܪܒܐ ܕܪܒܝ ܬܡܐ ܪܒܐ ܡܘܩܪܝ ܝܢܐ، ܩܫܐ ܥܡܘ ܒܝܬܘ ܐܪܟܕܝܩܘܢ، ܟܘܪܐܦܣܩܘܦܐ ܕܢܝܐܝܠ ܫܡܥܘܢ، ܫܡܫܐ ܙܝܬ ܒܪܘܪ ܘܪܒܐ ܐܚܪ̈ܢܐ، ܠܐ ܒܥܝܢ ܡܕܟܪܢ ܡܢܫܝܢ ܫܡܢ̈ܐ ܐܚܪ̈ܢܐ. ܬܡܐ ܗܘܚ ܪܒܐ ܥܒܕܬ̈ܐ، ܪܒܐ ܚܘܪܙܐ ܥܕܬܢܝܐ ܫܘܬܦܝܐ ܐܝܬ ܗܘܐ ܠܢ، ܪܘܚܐ ܕܐܘܡܬܢܝܘܬܐ ܢܝܚܐ ܢܝܚܐ ܗܘܐ ܠܗ ܒܓܪܐ ܓܘܢ، ܗܘܐ ܠܢ ܓܘ ܚܕ ܫܢ̈ܐ ܕܥܠܝܡܘܬܐ. ܒܘܬ ܪܒܐ ܚܘܒܐ ܐܘܡܬܢܝܐ ܒܕܘܙܘܬܐ ܦܝܫܠܢ ܒܙܝܚܐ ܓܘ ܚܘܒܐ ܐܘܡܬܢܝܐ، ܥܡ ܥܒܕܝܬܢ ܓܘ ܥܕܬܐ. ܚܪܬܐ ܐܢܐ ܬܘܩܢ̈ܐ، ܐܢܐ ܡܚܠܝܬܐ، ܐܢܐ ܐܗܘܠܬ̈ܐ ܕܓܒܐ ܕܐܬܪܐ ܡܘܠܝܨ ܠܗܘܢ ܩܕ ܐܗܐ ܒܘܩܪܐ ܦܐܫ ܗܘܐ ܒܘܩܪܐ ܡܢܝ، ܘܪܓܫ ܠܝ ܩܕ ܒܕܘܙܘܬܐ، ܝܥܢܝ ܐܕܝܘܡ ܩܘܕܡܐ ܡܢ ܚܕ ܝܘܡܐ ܦܝܫܚ ܕܒܝܩܐ. ܫܢܬܐ ܕ86 ܒܬܟܪܢ ܝܗܘܐ ܩܕ ܚܕ ܡܢܝܢܐ 5000 ܙܘܕܐ ܒܨܘܪܐ ܡܢ ܝܠܕ̈ܐ ܕ7 ܝܘܡܢ̈ܐ ܗܠ ܫܢ̈ܐ ܕܣܝܒܘܬܐ، ܒܥܪܩܚ ܐܘܪܚܐ ܛܘܪܐ ܩܐ ܐܬܪܐ ܕܐܝܪܢ، ܒܡܛܝܚ ܠܐܫܢܘܐ، ܡܬܡܐ ܐܚܪܢܐ ܣܦܘܝܚ ܓܢܢ ܘܫܢܘܝܢ ܠܚܘܝ، ܐܚܪܢܐ ܚܘܝ ܒܝܕܥܝܐ ܝܬܘܢ ܚܕ ܕܘܟܬܐ ܕܡܠܬܢ ܦܠܫܬܐ ܕܘܙ ܝܠܗ ܬܫܥܝܬܢܝܬܐ ܝܠܗ. ܒܝܢܐ؟ ܬܫܥܝܬܢܝܬܐ، ܕܡܝ ܪܒܐ ܝܘܚ ܬܡܐ. ܐܚܪܢܐ ܗܐ ܬܫܥܝܬܢܝܬܐ. ܘܬܡܐ ܦܝܫܐ ܝܘܚ، ܘܡܢ ܬܡܐ ܐܚܪܢܐ ܚܪܬܐ ܢܝܚܐ ܢܝܚܐ ܒܪܒܘܙܐ ܝܢܐ، ܐܢ ܕܝܗܘܐ ܓܒܝܪܐ ܠܚܕ ܕܘܟܐ، ܐܢ ܠܐ ܓܒܝܪܐ ܠܚܕ ܡܕܝܢܬܐ ܐܚܪܬܐ، ܠܡܕܝܢܬ̈ܐ ܕܒܬܟܪܢ، ܘܪܡܝܢ، ܟܪܓ، ܬܗܪܢ، ܐܘܪܡܝ، ܒܪܒܘܙܐ ܝܢܐ ܓܘ ܕܐܢܝ ܡܕܝܢܬ̈ܐ. ܐܚܪܢܐ ܡܢ ܬܡܐ، ܐܚܪܢܐ ܢܝܚܐ ܢܝܚܐ ܒܟܘܟܐ ܝܬܘܢ، ܒܚܫܒܢ، ܕܪܓܐ ܐܝܡܢ ܒܫܩܠܐ ܝܬܘܢ ܕܫܡܫܢܘܬܐ؟ ܗܐ، ܡܐܟ ܕܝܢ ܗܘܐ ܓܘ ܐܝܪܢ، ܨܦܝܝ ܒܘܩܪܐ ܝܠܗ، ܩܕ ܐܚܪܢܐ ܬܡܐ ܒܕܘܙܘܬܐ ܗܘܐ ܠܝ ܪܒܐ ܥܒܘܕܐ، ܕܝܘܚ ܓܘ ܟܡܦܐ، ܕܝܘܚ ܦܢܗܢܕ، ܝܢ ܒܪܦܛ ܠܢ ܓܘ ܡܕܝܢܬܐ، ܓܘ ܬܗܪܢ ܒܙܘܕܐ، ܬܦܩ ܠܝ ܒܥܘܡܪܐ ܕܡܕܢܚܐ ܕܐܬܘܪ̈ܝܐ ܘܡܪܬܝ ܡܪܝܡ ܩܫܐ ܕܘܡܪܐ. ܘܬܡܐ ܚܕܪܐ ܗܘܐ ܠܢ ܥܒܘܕܐ ܓܘ ܕܗܘ ܥܘܡܪܐ، ܚܕܪܐ ܐܚܪܢܐ ܡܬܚ ܚܘܪܙܐ ܕܥܠܝܡ̈ܐ، ܚܕܪܐ ܓܡܥ ܠܢ، ܣܒܒ ܥܘܡܪܐ ܕܡܪܝ ܓܝܘܪܓܝܣ ܐܝܬ ܗܘܐ ܠܗ ܪܒܐ ܥܠܝܡ̈ܐ، ܥܘܡܪܐ ܕܡܪܬܝ ܡܪܝܡ ܒܨܝܪܐ ܝܗܘܐ. ܬܡܐ ܚܘܪܙܐ ܕܥܠܝܡ̈ܐ ܡܘܬܝ ܠܢ ܕܚܝܘܛܐ، ܡܩܪܝܬܐ ܕܠܫܢܐ، ܡܩܪܝܬܐ ܕܬܫܥܝܬܐ، ܗܝܡܢܘܬܐ، ܚܕܪܐ ܗܘܐ ܠܢ ܡܢܬܝܢ̈ܐ ܡܢ ܗܕܡ̈ܐ ܕܡܪܥܝܬܐ ܡܢ ܪܒܝ ܩܫܐ ܕܘܡܪܐ، ܬܡܐ ܦܠܚ ܠܢ ܚܕܪܝܐ. ܘܚܪܬܐ ܝܘܠܦܢܝ ܕܘܙܬܐ ܕܡܐ ܕܐ ܐܚܪܢܐ ܡܙܝܘܕܢ ܗܪ ܟܣ ܩܫܐ ܕܘܡܪܐ ܛܟܣܐ ܘܪܝܙܐ ܕܥܕܬܐ، ܘܚܪܬܐ ܒܐܙܠܢ ܥܘܡܪܐ ܕܡܪܝ ܓܝܘܪܓܝܣ ܩܫܐ ܐܬܘܪ ܡܠܟܘ، ܬܡܐ ܚܕܪܝܐ ܝܘܠܦܢܝ ܡܙܝܘܕܢ، ܫܒܬܐ ܬܪܝ ܓܗ̈ܐ، ܚܕ ܓܗܐ، ܬܠܬ ܓܗ̈ܐ ܐܙܠܢ ܗܘܐ ܟܣܠܗ. ܘܥܡ ܡܢ ܕܐܗܐ ܟܐ ܐܙܠܢ ܗܘܐ ܟܣ ܩܫܐ ܪܡܙܝ ܒܥܕܢܐ ܘܗܕܝܐ ܕܝܠܗ ܐܦܣܩܘܦܐ ܕܥܕܬܐ ܟܠܕܝܬܐ، ܐܘܦ ܬܡܐ ܚܕܪܝܐ ܝܘܠܦܢܐ ܬܐܘܠܘܓܝܐ ܡܘܙܝܕ ܠܝ. ܘܗܘܝ ܒܣܝܡ̈ܐ ܟܠܗ ܒܕܘܙܘܬܐ ܕܠܐ ܬܦܩܐ ܗܘܐ ܕܡܝܩܪܢ ܒܢܝ̈ ܥܕܬܐ، ܒܢܝ̈ ܐܘܡܬܢ، ܡܬܘ̈ܬܐ ܕܡܠܬ، ܒܚܕ ܐܝܩܪܐ ܕܠܝܬ ܠܗ ܬܚܘܒ ܩܡ ܩܒܠܝ ܠܢ. ܘܚܪܬܐ ܒܕܘܙܘܬܐ ܗܪ ܠܒܘܩܪܘܟܘܢ ܩܕ ܓܘܘܒܢ ܒܢܝ̈ ܥܕܬܐ، ܝܥܢܝ ܒܕܘܠܢܐܝܬ ܡܕܢܚܐ ܘܟܗܢ̈ܐ ܕܥܕܬܐ ܒܕܘܙܘܬܐ، ܕܚܙܐ ܠܗܘܢ ܓܘ ܕܐܗܐ ܥܒܕܘܬܐ ܝܢ ܗܘܐ، ܛܠܒ ܠܗܘܢ ܩܕ ܗܘܢ ܫܡܫܐ ܘܟܗܢܐ ܩܐ ܐܝܪܢ. ܐܝܬ ܗܘܐ ܐܝܡܢ ܦܛܪܝܪܟܐ ܩܕܝܫܘܬܗ ܒܐܬܝܐ ܝܠܗ ܠܢܘܗܪܐ ܨܢܕܘܩ ܠܐܬܪܐ ܕܐܝܪܢ، ܫܢܬܐ 1987 ܒܚܫܒܢ ܫܪܝܬܐ ܝܗܘܐ، ܬܡܐ ܐܚܪܢܐ ܒܩܪܝܐ ܝܠܗ ܩܐ ܕܝܢ ܩܕ ܬܦܩܢ ܒܝܗ ܘܬܦܩܢ ܒܝܗ، ܒܚܫܢ ܟܣܠܗ ܩܕ ܐܢܐ ܡܪܢ ܒܙܘܕܐ ܢܝܫܝ ܝܗܘܐ ܩܨܬܐ ܐܘܡܬܢܝܐ، ܦܘܠܚܢܐ ܐܘܡܬܢܝܐ. ܐܝܢܐ ܐܝܡܢ ܡܢ ܩܕܝܫܘܬܗ ܬܝܒ ܠܝ ܒܕܘܙܘܬܐ، ܘܦܘܪܡܝ ܠܝ ܩܕ ܕܐܟܝ ܐܘܪܚܐ ܕܥܕܬܐ ܡܨܢ ܩܐ ܡܠܬ ܥܒܕܢ ܚܠܡܬ، ܒܘܬ ܕܐܗܐ، ܐܝܟ ܕܗܘ ܨܝܕܐ ܟܓܒܢܐ ܩܕܝܫܘܬܗ ܕܝܕܥܝܬܘܢ، ܠܐ ܝܢ ܗܘܐ ܗܡܘܢܐ ܩܕ ܗܡܙܡܢ ܘܦܪܩ ܗܘܐ ܠܩܠܡܢ ܟܣܝ، ܐܢܐ ܩܘܒܠܢ ܟܠ ܡܢܕܝ ܬܘܠܝܣ ܫܡܫܐ ܥܒܕ ܠܝ ܩܫܐ. ܝܥܢܝ ܐܘܚܟܝ ܩܕ ܚܝܫܢ ܗܘܐ ܬܡܐ ܐܝܟ ܫܠܡܐ ܕܦܠܛܢ ܗܝܟ ܩܕ ܝܡܪܝ ܠܐ ܝܘܢ ܩܬܘܟ ܩܘܠܐ. ܐܝܢܐ ܒܕܗܘ ܚܘܒܐ، ܒܕܗܘ ܣܝܡܦܬܝܘ، ܘܒܕܗܘ ܗܝܒܝ ܕܝܗܒ ܠܗ ܩܐ ܕܝܢ، ܠܐ ܐܝܟ ܒܗܡܙܡܬܐ، ܗܪ ܝܗܘܐ، ܘܡܙܒܛܐ ܠܗ ܗܡܙܡܬܗ ܘܐܘܡܬܢܝܘܬܗ ܒܘܬ ܦܘܠܚܢܐ ܒܕܘܙܘܬܐ. ܐܗܐ ܝܗܘܐ ܩܕ ܓܪܫ ܠܗ ܩܐ ܕܝܝ ܩܕ ܫܩܠܢ ܕܪܓܐ ܓܘ ܥܕܬܐ، ܘܦܝܫ ܠܝ ܣܝܡܐ ܗܠܒܬ ܒܡܚܫܚܬܐ ܕܐܚܘܢܘ̈ܬܝ ܩܫܐ ܒܢܝ̈ ܥܕܬܐ، ܣܝܡܐ ܠܕܪܓܐ ܕܫܡܫܘܬܐ ܓܘ ܥܘܡܪܐ ܕܡܪܝ ܓܝܘܪܓܝܣ ܓܘ ܡܕܝܢܬܐ ܕܬܗܪܢ، ܓܦܪܝ ܐܚܪܢܐ ܒܢ ܕܘܟܢ̈ܐ ܒܝܕܥܝܐ ܝܬܘܢ، ܒܝܕ ܩܕܝܫܘܬܐ ܕܡܪܝ ܦܛܪܝܣ 1987 ܓܘ ܐܝܪܢ. ܐܚܪܢܐ ܕܪܓܐ ܕܫܡܫܘܬܐ ܫܩܝܠܐ ܠܘܟܘܢ ܓܘ ܐܝܪܢ. ܐܝܡܢ ܗܘܐ ܠܗ ܩܕ ܕܪܓܐ ܕܩܫܘܬܐ ܫܩܠ ܠܘܟܘܢ؟ ܗܠܒܬ ܐܚܪܢܐ ܡܢ ܐܝܪܢ، ܬܡܐ ܝܢ ܗܘܐ ܓܘ ܐܝܪܢ، ܩܫܐ ܓܝܘܪܓܝܣ ܒܒܐ ܕܚܣܝܘܬܐ ܕܐܠܗܐ ܡܢܚ ܠܗ، ܐܠܗܐ ܡܢܚ ܠܗ ܩܫܐ ܓܝܘܪܓܝܣ، ܒܒܐ ܕܚܣܝܘܬܐ ܕܡܪܝ ܐܦܪܝܡ ܢܬܢܝܐܝܠ ܕܝܠܗ ܐܦܣܩܘܦܐ ܕܥܕܬܢ ܓܘ ܣܘܪܝܐ. ܐܘܢ ܓܘ ܕܗܝ ܥܕܢܐ ܕܝܢ ܗܘܐ ܬܡܐ، ܐܬܐ ܠܗ ܠܐܝܪܢ ܩܕ ܬܦܩ ܒܩܕܝܫܘܬܐ، ܣܒܒ ܐܚܪܢܐ ܩܘܪܒܐ ܝܠܗ ܣܘܪܝܐ ܡܢ ܐܝܪܢ. ܘܬܡܐ ܐܬܐ ܠܗ ܬܦܩ ܠܗ ܒܩܕܝܫܘܬܐ ܕܡܪܝ ܦܛܪܝܪܟܝܣ، ܘܚܕ ܠܗ ܐܚܪܢܐ ܫܡܥ ܠܗܘܢ ܒܘܬ ܥܒܕܝܬ̈ܐ ܥܒܕܚ ܗܘܐ ܓܘ ܡܪܬܝ ܡܪܝܡ، ܘܒܕܘܙܘܬܐ ܒܘܬ ܕܝܗ ܫܡܥ ܠܗ، ܘܦܛܪܝܪܟܐ ܪܒܐ ܗܡܙܡ ܠܗ ܒܣܝܡܐ ܒܘܬ ܕܝܗ. ܩܐ ܕܐܗܐ، ܐܡܝܪܗ ܒܕܘܙܘܬܐ ܩܐ ܦܛܪܝܪܟܐ، ܐܡܝܪܗ ܝܥܢܝ ܒܫܡܥܐ ܝܘܢ ܒܘܬ ܩܫܐ ܫܡܫܐ، ܐܚܪܢܐ ܫܡܫܐ ܓܡܝܠ، ܐܢ ܦܣܣܘܟܘܢ ܐܢ ܗܘܝܐ ܫܕܪܝܬܘܢ ܗܘܐ ܠܗ ܚܕܟܡܐ ܫܢ̈ܐ ܩܐ ܣܘܪܝܐ، ܣܒܒ ܬܡܐ ܐܢܫ̈ܐ ܕܝܢ ܩܫ̈ܐ ܥܒܝܪ̈ܐ ܝܢܐ ܒܫܢ̈ܐ، ܥܠ ܝܡܘܬܐ ܓܘ ܥܘܡܪ̈ܢܐ ܠܝܬܢ ܓܝܠܐ. ܐܝܢܐ ܒܫܡܥܐ ܝܘܚ ܠܐܟܐ ܚܕ ܕܪܝܐ ܐܢ ܚܘܦܛܐ ܕܥܒܝܕܐ ܝܠܗ ܟܕ ܗܘ ܚܕ ܦܢܗܢ ܚܕ refugee. ܘܬܡܐ ܚܕ ܕܪܝܐ ܫܘܠܐ ܐܝܬܠܢ ܩܕ ܦܠܚ. ܐܝ ܘܐܚܪܢܐ ܩܕܝܫܘܬܐ ܩܪܐ ܠܗ ܩܬܝ، ܐܡܝܪܗ ܩܫܐ، ܗܕܟܐ ܝܠܗ ܒܥܘܬܐ ܕܐܪܟܕܝܩܘܢ ܐܗܐ ܝܠܗ، ܗܠܒܬ ܐܪܟܕܝܩܘܢ ܚܕ ܦܪܨܘܦܐ ܐܚܪܢܐ ܫܡܗ ܝܘܢܢ، ܝܗܘܐ ܣܝܥܬܐ ܩܢܛܪܘܢܝܬܐ ܕܚܣܟܐ ܐܬܝܐ ܡܢܗ. ܐܡܝܪܗ ܐܗܐ ܝܠܗ ܐܗܘܠ ܒܛܠܒܐ ܐܚܪܢܐ ܩܐ ܣܘܪܝܐ. ܐܚܪܢܐ ܠܐܟܐ ܒܕܘܙܘܬܐ ܐܝܟ ܕܐܡܪܝ، ܐܡܝܪܝ ܩܐ ܩܕܝܫܘܬܐ، ܐܡܝܪܝ ܟܣܝ ܗܠ ܩܡ ܐܗܐ ܕܪܓܐ، ܠܐ ܝܬܘܢ ܗܘܐ ܝܗܒܐ ܩܬܝ، ܐܚܪܢܐ ܐܙܕ ܝܢ ܗܘܐ ܠܐ، ܘܟܡܐ ܕܒܥܝܢ ܟܝܦܝܢ ܗܘܐ. ܐܝܢܐ ܡܢ ܝܘܡܐ ܕܐܗܐ ܡܘܡܝܬܐ ܝܘܢ ܩܐ ܕܝܘܟܘܢ ܘܐܗܐ ܕܪܓܐ ܫܩܝܠܢ ܓܘ ܥܕܬܐ، ܐܚܪܢܐ ܐܢܐ ܠܝܬ ܠܝ ܚܕ ܚܒܪܐ، ܗܘ ܡܢܕܝ ܕܐܚܬܘܟܘܢ ܐܝܟ ܥܕܬܐ ܡܚܫܚܝܬܘܢ ܕܚܙܝܬܘܢ ܣܒܒ ܐܚܬܘܢ ܥܠܠ ܓܫܘܩܐ ܝܬܘܢ، ܘܐܚܢܝ ܓܪܓ ܗܘܚ ܐܢ ܣܪܒܙ̈ܐ ܘܡܫܬܡܥܢ̈ܐ ܥܠܘܟܘܢ ܣܒܒ ܐܚܬܘܢ ܒܝܕܥܝܐ ܝܬܘܢ ܐܗܘܠ. ܪܒܐ ܒܚܕܘܬܐ ܐܙܠܢ ܩܐ ܣܘܪܝܐ، ܪܒܐ ܒܚܕܘܬܐ. ܪܒܐ ܩܡ ܒܪܟ ܠܝ، ܪܒܐ ܚܕܝ ܠܝ. ܐܗܐ ܝܗܘܐ ܩܕ 1986 ܡܛܝ ܠܗ ܐܝܪܢ ܗܠ 1990، 1990 ܒܐܙܠܢ ܩܐ ܣܘܪܝܐ. ܗܠܒܬ ܬܠܬ ܫܢ̈ܐ ܦܝܫܢ ܬܡܐ ܗܠ 93. ܬܡܐ ܐܚܪܢܐ ܐܪܟܕܝܩܘܢ ܒܫܪܝܢ ܟܣܠܗ ܓܘ ܡܛܪܦܘܠܝܛܝܘܢ ܐܝܬܠܢ ܗܕܝܐ ܚܣܝܘܬܐ ܝܠܗ ܓܘܗ ܓܘ ܚܣܟܐ. ܬܡܐ ܛܟܣܐ ܚܕ ܕܪܝܐ ܝܘܠܦܢܐ، ܐܪܟܕܝܩܘܢ ܚܕ ܐܢܫܐ ܪܒܐ ܡܗܝܪܐ ܝܗܘܐ، ܝܗܒܠ ܡܙܘܕܐ ܠܝܘܠܦܢܐ ܪܒܐ. ܬܡܐ ܕܠܐ ܒܨܘܪܬܐ ܡܢ ܐܝܪܢ ܐܚܪܢܐ ܥܕܬܐ، ܒܢܝ̈ ܡܠܬܢ ܐܢ ܐܬܘܪ̈ܝܐ، ܟܠܕܝ̈ܐ، ܣܘܪ̈ܝܝܐ، ܕܠܐ ܬܦܘܬ، ܘܓܒܘܬܐ ܩܐ ܐܚܘܢܘ̈ܬܐ ܘܚܬܘ̈ܬܐ ܕܝܘܚ ܡܫܚܐ ܡܢ ܐܬܪܐ ܕܒܝܬ ܢܗܪܝܢ، ܥܝܪܩ، ܥܒܝܕܐ ܠܗܘܢ ܩܐ ܕܝܢ ܒܚܕ ܐܝܩܪܐ ܪܒܐ ܓܘܪܐ. ܓܘ ܬܡܐ ܐܚܪܢܐ ܓܘ ܣܘܪܝܐ ܐܫܬܐ ܝܪ̈ܚܐ تقريباً ܦܝܫ ܠܝ ܗܪ ܓܘ ܡܛܪܦܘܠܝܛܝܘܢ، ܚܪܬܐ ܩܡ ܡܣܩ ܠܝ، ܐܝܬ ܗܘܐ ܡܬܘ̈ܬܐ ܐܚܪܢܐ، ܩܡ ܐܬܐ ܠܝ ܓܘ ܡܬܐ ܕܬܠܒܣ، ܐܚܪܢܐ ܬܡܐ ܐܝ ܡܬܐ ܐܝܬ ܗܘܐ ܠܝ ܪܒܐ ܐܢܫ̈ܐ ܕܩܘܪܒܐ ܚܙܡܢ̈ܐ ܬܡܐ. ܘܗܠܒܬ ܐܝܟ ܚܕ ܒܪܘܢܐ ܩܡ ܬܓܒܪܝ ܟܣܠܗ ܗܠ ܝܘܡܐ ܐܚܪܝܐ ܕܦܠܛܝ ܘܗܠ ܗܕܝܐ ܕܐܝܬܠܢ ܗܘ ܐܣܘܪܐ ܡܢܗ، ܕܠܐ ܬܦܘܬ ܡܢ ܥܒܕܝܫܘܥ ܝܢ ܦܝܠܝܡܘܢ ܝܢ ܡܪܝ ܐܦܪܝܡ ܝܢ ܐܒܓܪ، ܐܝܟ ܚܕ ܫܘܝܐ ܡܢ ܒܪܘܢܗ ܗܘܐ ܠܝ ܡܢܗ. ܡܣܘܩܝ ܠܡܬܘ̈ܬܐ ܘܡܬܒܝ ܠܝ ܓܘ ܡܬܐ ܕܬܠܒܣ، ܬܡܐ ܐܚܪܢܐ ܐܝܬ ܗܘܐ ܠܝ ܡܡܘ̈ܬܐ ܕܩܘܪܒܐ، ܡܡܝ ܝܗܘܐ ܐܪܫ، ܕܓܘ ܐܘܣܬܪܠܝܐ ܝܠܗ، ܦܪܣ، ܒܫܪܝܢ ܓܘ ܒܝܬܗ. ܘܬܡܐ ܐܚܪܢܐ ܥܕܢܐ ܝܠܗ ܐܚܪܢܐ ܩܕ ܫܪܢ ܒܦܘܠܚܢܐ ܓܘ ܥܕܬܐ. ܗܠܒܬ ܬܡܐ ܐܚܪܢܐ ܡܝܩܪܢܝܢܘܣ، ܡܢܕܝ ܩܕܡܝܐ ܫܪܘܝܐ ܡܕܘܙܘܬܐ ܒܦܬܚܬܐ ܕܚܕܘܪܬܐ ܩܐ ܡܠܦܬܐ ܕܥܪܒܝܐ. ܘܒܬܪ ܗܕܟ ܒܬܪ ܐܢ ܥܪܒܝܐ ܡܠܘܦܝܢ، 14 ܓܢܬ̈ܐ ܒܬ ܚܢ ܒܦܘܝ ܗܘܐ. ܐܚܪܢܐ ܒܫܩܠܢ ܫܡܢ̈ܐ ܕܝܠܕ̈ܐ ܙܥܘܪ̈ܐ، ܘܫܡܢ̈ܐ ܐܚܪܢܐ ܒܝܗܒܢ ܩܐ ܕܝܢ، ܫܪܘܝܐ ܝܘܚ ܡܕܪܫܬܐ ܕܠܫܢܐ ܐܬܘܪܝܐ ܝܘܠܦܢܐ ܡܫܝܚܝܐ، ܓܘ ܡܬܘ̈ܬܐ ܦܪ̈ܝܫܐ ܦܪ̈ܝܫܐ. ܚܪܬܐ ܢܝܚܐ ܢܝܚܐ، ܪܒܝ ܕܓܪܘ ܡܢ ܡܬܘ̈ܬܐ ܐܚܪ̈ܢܐ ܝܗܘܐ ܦܠܛܢ ܗܘܐ ܠܗܘܢ، ܒܓܢܝ ܒܕܘܙܘܬܐ ܚܕ ܓܠܬܐ ܬܡܢܝܐ ܡܬܘ̈ܬܐ ܡܛܢ ܗܘܐ، ܟܐ ܡܩܪܝܢ ܗܘܐ ܠܗܘܢ ܡܬܐ ܡܬܐ ܒܟܠܐ ܟܐ ܐܙܚ ܗܘܐ ܡܢ ܝܠ ܕܐܗܐ ܓܒܐ ܠܕܗܘ ܓܒܐ ܐܚܪܢܐ. ܐܝܢܐ ܐܚܟܝ ܒܚܕ ܐܝܩܪܐ ܨܦܝܐ ܐܢ ܒܢܝ̈ ܣܘܪܝܐ ܩܒܠܝ ܘܐܢ ܗܘܝ ܒܣܦܪܐ ܥܠܝ ܩܕ ܐܙܠܢ ܕܗܝ ܡܬܐ ܐܚܪܬܐ ܡܩܪܝܢ، ܬܡܐ ܕܪܢ ܕܗܝ ܡܬܐ ܐܚܪܬܐ. ܫܢܬܐ ܩܕܡܝܬܐ ܚܕܪܝܐ ܟܬܘܢ، ܐܝܢܐ ܒܬܪ ܫܘܬ اضطرابية ܡܘܩܪܝ ܠܝ، ܐܚܪܢܐ ܐܢܝ ܗܝܪܝ ܗܘܘ ܠܝ. ܟܠ ܫܢܬܐ 350، 400 ܠܣܘܪܝܐ ܟܐ ܦܠܛܝ، ܡܩܪܝܚ ܗܘܐ ܓܘ ܡܬܘ̈ܬܐ، ܗܠܒܬ ܗܠ 8، 10 ܡܬܘ̈ܬܐ ܕܡܩܪܝܢ ܗܘܐ ܓܘܝܗܝ. ܦܚܠܬܐ ܪܒܝ، ܠܐܟܐ ܒܥܝܢ ܐܢܐ ܐܚܟܝ ܒܦܩܕ ܚܒܪ̈ܢܘܟ. ܦܩܕܘܢ ܒܣ. ܒܕܐܗܐ ܦܨܠܐ ܕܐܚܢܘܢ ܗܩܘܝܐ ܝܬܘܢ، ܪܒܐ ܚܕܡܬ̈ܐ ܦܪ̈ܝܫܐ ܦܪ̈ܝܫܐ ܥܒܝܕܐ ܝܬܘܢ، ܗܡ ܙܐ ܩܐ ܬܢܢ ܩܐ ܥܕܬܐ ܓܢܗ، ܗܡ ܙܐ ܩܐ ܐܘܡܬܐ، ܒܡܩܪܝܬܐ ܕܠܫܢܐ، ܒܡܘܓܒ ܬܢܝ ܡܢ ܝܘܠܦܢ̈ܐ ܦܪ̈ܝܫܐ ܦܪ̈ܝܫܐ ܩܕ ܟܘܡܐ ܕܝܕܥܝܐ ܝܬܘܢ ܗܘܝܬܘܢ ܫܪܘܟܐ ܡܢ ܒܢܘܢ̈ܐ ܒܢܬ̈ܐ ܕܐܗܐ ܐܘܡܬܢ، ܒܟܠ ܫܢ̈ܐ ܩܕ ܗܘܝܐ ܝܢܐ ܓܘ ܡܕܪ̈ܫܝܬܐ ܣܘܪ̈ܝܐ ܓܘܪ̈ܐ. ܒܐܬܝܐ ܝܬܘܢ ܚܕܟܡܐ ܚܕܡܬ̈ܐ ܥܒܕܐ ܝܬܘܢ ܘܡܛܝܐ ܝܬܘܢ، ܒܥܝܢ ܐܚܟܝ ܡܛܚ ܥܠ ܕܗܝ ܕܘܟܬܐ ܩܕ ܡܛܝܐ ܝܬܘܢ ܓܘ ܬܘܪܠܟ. ܩܕ ܡܪܥܝܬܐ ܣܦܘܝܐ ܝܢܐ ܒܐܝܕܐ ܕܝܘܟܘܢ. ܠܐ، ܩܕܡ ܡܛܢ ܬܘܪܠܟ. ܐܢܐ ܒܬ ܡܢ ܬܡܐ ܐܚܪܢܐ، ܒܬܪ ܚܕܣܬܐ ܓܘܪܬܐ ܕܩܕܝܫܘܬܗ ܬܡܐ ܐܚܪܢܐ 17 ܥܠܝܡ̈ܐ ܓܘܢܩ̈ܐ ܣܝܡ̈ܐ ܝܠܗ ܫܡܫܐ ܕܝܘܚ ܡܘܩܪܝܐ. ܚܕܪܝ ܥܒܕܘܝܬ̈ܐ ܐܝܬ ܗܘܐ ܠܢ. ܬܡܐ ܐܚܪܢܐ ܒܐܬܝܐ ܝܘܢ ܩܐ ܟܢܕܐ، ܫܢܬܐ ܕ93. ܬܡܐ ܬܠܬ ܫܢ̈ܐ ܚܣܝܘܬܐ ܕܡܪܝ ܥܡܢܘܐܝܠ ܬܡܐ، ܗܠܒܬ ܚܠܡܬܐ ܟܐ ܥܒܕܢ ܗܘܐ ܓܘ ܡܪܐ ܕܬܘܪܢܬܘ، ܓܘ ܗܡܝܠܬܘܢ، ܓܘ ܣܟܪܒܘܪܘ. ܬܠܬ ܫܢ̈ܐ ܒܬܪ ܗܕܟ، ܫܢܬܐ ܕ93 ܗܠ 6 ܗܘܝܢ ܓܘ ܟܢܕܐ. 1996 ܚܣܝܘܬܐ ܕܡܪܝ ܐܦܪܝܡ ܥܕܢܐ ܐܦܣܩܘܦܐ ܝܗܘܐ، ܐܦܪܝܡ ܚܡܣ، ܥܕܢܐ ܝܠܗ ܐܦܣܩܘܦܐ ܕܟܠܝܦܘܪܢܝܐ ܝܗܘܐ، ܐܘܢ ܘܒܐܘܪܚܐ ܕܩܕܝܫܘܬܐ ܕܡܪܝ ܦܛܪܝܪܟܝܣ ܒܛܠܒܐ ܝܢܐ ܩܕ ܐܬܢ ܩܐ ܬܘܪܠܟ، ܣܒܒ ܩܫܐ ܕܬܘܪܠܟ، ܩܫܐ ܡܢܚܐ ܒܕܠ ܦܝܪܘ ܝܗܘܐ ܓܘܪܐ ܒܫܢ̈ܐ. ܝܥܢܝ ܐܚܢܘܢ ܡܛܝܐ ܝܬܘܢ ܟܢܕܐ، ܝܠܗ ܒܐܘܪܚܐ، ܒܡܘܕܝ ܐܘܪܚܐ ܡܛܝܐ ܝܬܘܢ ܟܢܕܐ؟ ܐܚܪܢܐ ܡܢ ܣܘܪܝܐ، ܐܚܪܢܐ ܡܢ ܣܘܪܝܐ، ܒܕܘܙܘܬܐ ܐܝܡܢ ܡܩܪܘܝܐ ܝܘܢ ܓܘ ܐܝܪܢ ܗܘܝܐ ܚܪܬܐ ܓܘ ܣܘܪܝܐ، ܚܪܬܐ ܡܢ ܬܡܐ ܬܠܬ ܫܢ̈ܐ ܗܘܝܢ ܓܘ ܟܢܕܐ، ܬܠܬ ܫܢ̈ܐ ܟܗܢܘܬܐ ܥܒܕܢ ܬܡܐ. So ܡܢ ܒܬܪ ܕܐܢ ܬܠܬ ܫܢ̈ܐ، ܐܚܪܢܐ ܣܒܒ ܐܢܐ ܦܝܫܬ ܡܓܒܘܪ ܩܕ ܠܐܟܐ ܒܛܠܒܐ ܝܠܗ ܥܕܬܐ ܡܝܬܘܢܐ ܠܐܟܐ ܠܟܠܝܦܘܪܢܝܐ. ܐܕܝܐ ܐܬܐ ܠܘܟܘܢ ܟܠܝܦܘܪܢܝܐ ܘܚܕ ܡܪܥܝܬܐ ܝܗܒܐ ܠܗܘܢ ܒܐܝܕܐ ܕܝܘܟܘܢ، ܘܐܗܐ ܡܪܥܝܬܐ ܕܐܟܝ ܝܗܘܐ ܐܚܘܠܬܗ، ܨܦܝܝ ܗܘܐ، ܚܪܒܐ ܗܘܐ، ܝܢ ܡܢܬܝܢܬܐ ܗܘܐ؟ ܘܐܚܢܘܟܘܢ ܡܘܓܪܐ ܒܘܓܪܐ ܠܘܟܘܢ، ܡܘܓܪܐ ܓܘܪܘܣܐ ܠܘܟܘܢ، ܝܢ ܡܘܓܪܐ ܡܛܐ ܠܘܟܘܢ ܥܠ ܕܐܝܐ؟ ܕܘܙܘܬܐ، ܡܪܥܝܬܐ ܪܒܐ ܢܘܠܬܐ ܝܗܘܐ، ܟܠܢܐܝܬ ܥܘܡܪܐ ܕܡܪܝ ܐܕܝ ܫܠܝܚܐ، ܥܘܡܪܐ ܒܫܢ̈ܐ ܠܐ ܝܗܘܐ ܡܛܝܐ ܥܠܘܗ، ܕܪܬܘ ܚܕܟܡܐ ܦܝܫܐ ܚܪܒܐ. ܩܫܐ ܒܕܠ ܐܚܪܢܐ ܡܣܟܢܐ ܥܒܝܪܐ ܝܗܘܐ ܒܫܢ̈ܐ. ܐܝܡܢ ܫܩܝܠܐ ܠܝ ܡܪܥܝܬܐ ܕܒܬ ܚܪܢ ܒܨܘܪܐ ܡܢ 100 ܟܠܦܬܐ ܗܘܝ ܗܘܐ. ܐܝܡܢ ܚܠܛܐ. ܬܘܪܠܟ ܐܬܘܪ̈ܝܐ ܕܝܢ ܝܗܘܐ ܪܒܐ ܓܘܗ، ܐܝܢܐ ܡܪܥܝܬܢ ܝܗܘܐ ܚܕܟܡܐ. ܪܒܐ ܙܒܢ، ܪܒܐ ܚܕܟܡܐ ܝܗܘܐ، ܪܒܐ ܚܕܟܡܐ. ܒܘܬ ܕܐܝܡܢ ܐܬܐ ܠܝ ܐܚܪܢܐ ܗܪ ܗܘ policy ܕܐܝܬ ܗܘܐ ܠܝ ܓܘ ܚܝܘܬܝ ܩܐ ܡܩܪܝܬܐ ܘܚܝܠܢܬܐ ܕܥܕܬܢܝܬܐ ܘܐܘܡܬܢܝܬܐ ܓܘ ܒܢܘܢ̈ܐ ܒܢܬܢ̈، ܒܝܕ ܗܝ ܬܚܡܢܬܐ ܕܐܝܬ ܗܘܐ ܠܝ ܡܢ ܫܪܝܬܐ ܘܒܘܫ ܙܘܕܐ ܓܪܘܣܐ ܠܗ ܩܕܝܫܘܬܐ ܕܡܪܝ ܕܢܚܐ، ܒܝܕ ܗܝ ܬܚܡܢܬܐ ܡܛܐ ܠܝ ܬܘܪܠܟ ܩܕ ܬܡܐ ܕܫܘܪܐ ܠܝ ܒܡܩܪܝܬܐ ܕܠܫܢܐ ܩܐ ܪ̈ܒܝܐ. ܚܕܟܡܐ ܪ̈ܒܝܐ ܩܪܝܐ ܗܘܐ ܩܡ ܥܕܢܐ ܗܘܐ ܠܗܘܢ ܪ̈ܒܝܐ، ܚܕܟܡܐ ܐܚܪܢܐ ܡܘܩܪܝܐ ܠܝ، ܫܩܝܠܐ ܒܟܬܒܐ ܫܡܢ̈ܐ، ܟܠ ܫܢܬܐ ܐܘܦ ܓܘ ܬܘܪܠܟ، ܓܘ basement ܡܬܚ ܗܘܐ ܓܘ ܥܘܡܪܐ، ܚܪܬܐ ܕܘܟܬܐ ܗܘܐ ܠܗ ܙܥܘܪܬܐ ܦܠܛܠܢ ܓܘ ܕܪܬܐ، ܚܪܬܐ ܥܒܪܢ ܓܘ ܕܪܬܐ ܕܒܝܬܐ ܕܩܫܐ ܕܝܢ ܗܘܐ ܐܢܐ ܒܚܝܐ ܬܡܐ، ܚܪܬܐ kitchen ܕܝܝ، ܟܠ ܐܚܪܢܐ 350 ܝܠ̈ܐ ܙܥܘܪ̈ܐ ܓܘ ܕܗܘ ܒܢܝܢܐ ܙܥܘܪܐ ܠܐ ܝܗܘܐ ܣܢܝܐ ܡܦܫܛܐ، ܟܘܝ ܗܘܐ ܠܢ. ܥܠܝܡ̈ܐ، ܫܘܬܦܘܬܐ ܥܠܝܡ̈ܐ ܘܥܠܝܡܬ̈ܐ ܡܢ، ܒܨܘܪܬܐ ܡܢ 6 ܨܝܦܪ ܗܠ 70 ܦܪ̈ܨܘܦܐ ܐܝܬ ܗܘܐ ܠܢ ܓܘ ܥܠܝܡ̈ܐ ܘܥܠܝܡܬ̈ܐ. Choir، 30، 35 ܗܠ 40، 45 ܓܢܬ̈ܐ ܟܐ ܗܘܐ ܠܢ ܓܘܗ. So ܚܕܪܝܐ، ܬܡܐ ܗܘܐ ܠܢ ܡܪܥܝܬܐ ܓܘܪܘܣܠܗ. ܐܗܐ ܝܗܘܐ ܐܚܪܢܐ ܩܕ ܬܚܡܢܝ ܩܕ ܚܙܢ ܚܕܐ ܕܘܟܬܐ ܒܘܫ ܓܘܪܬܐ، ܣܒܒ ܡܪܥܝܬܐ ܓܪܘܣܐ ܝܠܗ، ܘܥܘܡܪܐ ܣܪܬܘܢܐ ܝܠܗ، ܩܕ ܓܘ ܚܕܟܡܐ ܡܬܘ̈ܬܐ ܦܪܫ ܠܝ ܚܕ ܦܪܨܘܦܐ ܙܝܥܐ، ܩܕ ܓܫܩ ܠܐܪܥܬܐ، ܚܕܐ ܕܘܟܬܐ ܡܫܟܚ ܠܢ ܩܕ ܒܢܚ ܐܪܥܐ ܓܘܪܬܐ ܗܘܝܐ ܩܕ ܒܢܚ ܥܘܡܪܐ، ܥܕܬܐ ܒܘܫ ܓܘܪܬܐ. ܥܘܡܪܐ، ܡܕܪܫܬܐ ܪܘܫܡܝܬܐ، ܒܝܬ ܣܒܐ، ܐܢܐ ܡܢܕܝܢ̈ܐ. So ܒܬܪ ܚܕ ܓܪܒܬܐ، ܡܘܫܟܚ ܠܢ ܚܕ ܐܪܥܐ، 10 ܐܝܟܪ، ܐܕܝܐ ܕܠܐ ܣܒܒ ܒܢܝܘܚ ܥܠܘܗ، ܘܬܡܐ ܐܚܪܢܐ ܫܘܪܐ ܠܢ، ܐܢܐ ܒܬ ܚܕ ܐܝܡܢ ܕܐܬܐ ܠܝ ܠܬܘܪܠܐ ܒܕܘܙܘܬܐ ܝܠ̈ܐ ܕܡܬܘ ܟܐ ܬܢܝ ܗܘܘ ܠܝ، ܐܡܪܝ ܗܘܘ ܐܚܪܢܐ ܗܕܟ ܙܒܘܢ ܝܗܘܐ ܐܘܦ ܙܘܙܢܐܝܬ، ܝܥܢܝ ܗܩܬ ܩܫܐ ܒܕܠ ܒܚܝܠܐ ܝܪܚܐ ܒܝܪܚܐ ܡܡܛܝ ܗܘܐ ܠܗ، ܣܒܒ ܡܪܥܝܬܐ ܙܒܘܢ ܝܗܘܐ. ܐܝܬ ܚܪܬܐ ܡܢܬܐ ܒܐܪܐ ܚܘܠܢܐ ܓܪܘܣ ܠܗ ܡܪܥܝܬܐ، ܗܕܡ̈ܐ ܫܘܪܐ ܠܗ ܒܙܝܕܐ، ܐܝܡܢ ܕܐܗܐ ܐܠܪܡ ܡܘܫܟܚܐ ܠܢ، ܒܬ ܚܪܢ، ܬܪܝ ܥܒܕܝܬ̈ܐ ܥܒܕ ܠܢ ܩܐ ܡܩܒܠܬܐ ܕܟܣܦܐ، ܙܘܙܐ. ܚܕ ܝܗܘܐ ܓܘ ܫܘܬܐܣܐ ܐܘܡܬܢܝܐ ܕܒܝܬ ܢܗܪ ܩܝܬܐ ܕܐܬܘܪ، ܩܕ ܓܘ ܚܕ ܪܡܫܐ 70,000 ܡܘܩܡ ܠܢ. ܐܝ ܬܪܝ ܝܗܘܐ ܓܘ ܫܘܬܦܘܬܐ ܕܐܬܘܪ̈ܝܐ ܬܘܪܠܟ، ܩܕ ܐܘܦ ܐܢ ܓܘ 2 ܣܥܬ̈ܐ 80,000 ܡܘܩܡ ܠܢ. ܓܘ ܕܐܢܝ 4، 5 ܣܥܬ̈ܐ 380,000 ܡܘܩܡ ܠܢ. ܐܪܐ ܙܒܝܢܐ ܠܢ 375. So ܩܕ ܫܪܚ ܒܢܝܢܐ ܟܬܘܢ ܝܠܗ ܡܝܩܪܢܝܘܣ. ܬܚܡܢܢ ܡܘ ܥܒܕܚ. ܬܐ ܗܘܐ ܐܚܪܢܐ ܐܬܐ ܠܗ ܐܢܝ ܬܚܡܢܝܬ̈ܐ ܩܕ raffle ticket ܗܘܝ ܠܢ. Raffle ticket ܩܕܡܝܬܐ ܕܥܒܝܕܐ ܠܢ ܒܬ ܚܪܢ ܝܗܘܐ ܒܝܬܐ، prize ܩܕܡܝܬܐ، ܕܫܢܐ ܩܕܡܝܬܐ، ܚܪܬܐ ܛܢܒܠ، ܕܫܢ̈ܐ ܦܪ̈ܝܫܐ. ܝܥܢܝ ܗܠ 230,000 ܐܚܢܝ ܚܘܪܓܚ ܗܘܐ ܠܕܐܢܝ prize، ܕܐܢܝ ܡܢܕܝܢ̈ܐ. ܘܙܘܒܢܢ ܦܬܩܐ، ܘܡܠܬ ܠܒܘ ܪܒܐ ܫܚܝܢܐ ܝܗܘܐ، ܒܚܙܝܐ ܝܗܘܐ ܦܘܠܚܢܐ، ܒܚܙܝܐ ܝܗܘܐ ܗܡܙܡܢ ܠܐ ܐܚܟܝ، ܘܦܘܠܚܢܐ ܒܚܙܝܐ ܝܗܘܐ، ܘܠܫܢܐ، ܘܐܢܫ̈ܐ ܚܕܝܐ، ܘܝܣܘܪܝ ܡܢ ܟܠܗ ܥܘܡܪ̈ܢܐ ܕܐܬܘܪ̈ܝܐ. ܒܘܬ ܕܐܗܐ ܣܢܕ ܠܗ ܡܠܬ ܟܠܢܐܝܬ ܒܕܘܙܘܬܐ، ܩܕ ܐܚܪܢܐ ܒܕܒܚܐ ܝܗܘܐ ܙܘܙܐ ܚܕܪܝܐ ܩܐ ܕܐܗܐ، ܩܐ ܒܢܝܢܐ ܕܐܘܢܐ ܕܠܨܐ. ܬܡܐ ܐܝܡܢ ܕܒܢܝܢܐ ܢܝܚܐ ܢܝܚܐ ܙܘܙܐ ܓܡܘܥܐ ܝܘܚ، ܒܕܒܚܐ ܝܢܐ ܒܢܝ̈ ܡܠܬܢ ܕܠܐ ܬܦܘܬ، ܡܢ ܦܪܣܒܝܬܪܝܐ، ܡܢ ܥܕܬܐ ܕܦܢܛܩܘܣܛܝܐ، ܩܬܘܠܝܩܝܐ، ܥܕܬܐ ܕܡܕܢܚܐ ܕܠܐ ܬܦܘܬ. ܘܒܢܝ̈ ܐܘܡܬܢ ܟܠܢܐܝܬ، ܡܢ ܟܠ ܓܒܐ، ܡܢ ܟܠ ܓܘܫܡܐ، ܐܝܢܐ ܕܒܝܚܐ ܝܢܐ ܩܐ ܕܐܗܐ ܥܒܕܐ ܕܫܘܪܐ ܠܢ ܒܒܢܝܢܐ ܕܠܨܐ ܚܕܐ ܥܬܝܕ ܩܐ ܥܕܬܐ. ܘܒܘܩܪܐ ܐܚܪܢܐ ܒܐܬܝܐ ܝܠܗ ܪܒܝ، ܝܣܘܪܘܟܘܢ ܡܢ ܥܕܬ̈ܐ ܐܚܪ̈ܢܐ ܕܐܟܝ ܒܢܝܐ ܠܘܟܘܢ ܓܘ ܡܕܝܢܬܐ ܕܬܘܪܠܟ؟ ܐܚܬܘܢ ܚܕ ܕܢܐ ܡܘܓܟ ܬܢܝ ܪܥܝܐ ܕܚܕ ܕܢܐ ܡܪܥܝܬܐ، ܡܘܬܒܘܟܘܢ ܝܢܐ ܬܡܐ، ܐܬܝܐ ܝܬܘܢ ܡܢ ܐܬܪ̈ܘܬܐ ܕܥܝܪܩ، ܐܝܪܢ، ܣܘܪܝܐ، ܚܝܫܐ ܟܢܕܐ، ܡܢ ܟܢܕܐ ܐܬܝܐ ܠܐܟܐ، ܘܓܘ ܬܘܪܠܟ ܕܐܟܝ ܐܗܐ ܝܣܘܪܘܟܘܢ ܡܢ ܥܕܬ̈ܐ ܐܚܪ̈ܢܐ ܒܢܝܐ ܠܘܟܘܢ ܡܘܝܕܠܐ؟ ܒܕܘܙܘܬܐ، ܐܢܐ ܗܝܡܢܘܬܝ ܐܗܐ ܝܠܗ، ܐܝܟ ܚܕ ܒܪܘܢܐ ܕܥܕܬܐ ܕܡܕܢܚܐ ܘܐܝܟ ܚܕ ܡܫܝܚܝܐ ܘܐܝܟ ܚܕ ܐܬܘܪܝܐ. ܩܐ ܕܝܝ ܟܠ ܚܕ ܝܠܗ ܐܚܘܢܝ، ܝܠܗ ܚܬܐ. ܠܝܬ ܠܝ ܫܘܠܐ ܡܘܕܝ ܓܒܐ ܝܠܗ، ܡܘܕܝ ܫܘܬܐܣܐ ܐܘܡܬܢܝܐ ܝܠܗ، ܐܚܟܝ ܐܝܬ ܠܝ ܗܝܡܢܘܬܐ ܒܘܬ ܐܘܡܬܐ ܐܬܘܪܝܬܐ، ܐܝܬ ܠܝ ܐܝܩܪܐ ܩܬܗ. ܐܝܬ ܠܝ ܗܝܡܢܘܬܐ ܒܘܬ ܡܫܝܚܐ، ܐܝܬ ܠܝ ܐܝܩܪܐ ܡܢ ܟܠ ܓܒܐ. ܘܐܝܡܢ ܕܝܘܢ ܟܣ ܡܪܕܢ ܚܕ ܕܘܙܘܬܐ ܐܗܐ ܡܢܕܝ ܚܙܐ ܠܝ ܕܓܘ ܐܝܪܢ، ܩܕܝܫܘܬܐ ܐܗܐ ܡܢܕܝ ܗܕܟܐ ܓܫܩ ܗܘܐ ܟܠ ܥܘܡܪ̈ܢܐ ܟܐ ܥܒܪ ܗܘܐ ܠܗ ܦܠܛ ܗܘܐ ܠܗ ܐܝ ܨܘܪܐ، ܗܠ ܐܕܝܘܡ ܕܐܝܬ ܠܢ ܓܘ ܐܝܪܢ. So ܒܕ ܠܐܟܐ ܕܐܬܐ ܠܝ ܗܪ ܒܕܗܝ ܬܚܡܢܬܐ ܕܐܝܬ ܗܘܐ ܠܝ، ܩܕ ܐܝ ܨܘܪܐ ܚܘܡܝ ܠܝ ܡܢ ܟܠܗ ܥܘܡܪ̈ܢܐ ܕܠܐ ܬܦܘܬ، ܒܬܦܩܬܐ ܒܝܗ ܘܓܡܥܝܬܐ ܕܩܫ̈ܐ ܡܘܚܕܠܐ، ܒܥܕܢܐ ܩܫܐ ܟܡܠ ܝܗܘܐ ܘܐܢܐ ܩܫ̈ܐ ܗܕܝܐ ܕܐܝܬ ܠܢ ܗܪ ܝܢܐ، ܩܫܐ ܐܕܘܪ ܝܠܗ، ܐܝܣܒܝܟ، ܩܫܐ ܐܕܡܘܢ ܝܠܗ، ܩܫܐ ܓܘܪܓ، ܩܫܐ ܐܠܝܫܥ ܕܥܘܡܪ̈ܢܐ ܦܪܘܬܣܛܢܝ̈ܐ، ܩܫܐ ܟܡܠ ܐܚܪܢܐ ܕܩܬܘܠܝܩܝ̈ܐ. So ܗܘܐ ܠܢ ܚܕ ܕܣܬܐ ܕܚܒܪ̈ܘܬܐ ܘܚܫܢ ܠܩܕܡܐ ܒܕܘܙܘܬܐ ܒܡܪܝܣܐ ܕܚܕ ܚܘܪܙܐ ܙܡܪܬܐ ܕܥܐܕܐ ܕܝܠܕܐ، ܘܟܠ ܫܢܬܐ ܩܕܡ ܥܐܕܐ ܥܒܕܚ ܗܘܐ ܠܗ ܚܘܪܙܐ ܒܝܕ ܐܠܦ̈ܐ ܐܢܫ̈ܐ ܟܐ ܐܬܝ ܗܘܘ، ܪܒܐ ܚܕܝܐ، ܟܠ ܥܘܡܪܐ ܫܪܟ ܗܘܐ ܓܘܗ 15 دقيقة، ܗܠ ܐܕܝܐ ܟܠܗ ܕܘܢܝܐ ܥܒܕܐ ܫܘܗܪܐ ܒܕܐܗܐ ܡܢܕܝ. ܐܝ ܨܘܪܐ ܘܬܦܩܝܬ̈ܐ ܦܘܩܕܠܐ ܝܪܚܐ ܚܕ ܓܗܐ ܬܪܝ ܓܗ̈ܐ ܟܠܢ ܩܫ̈ܐ ܓܡܥܚ ܗܘܐ ܓܘ ܒܝܬ ܚܕ ܩܫܐ ܛܢܬܐ، ܝܐ ܙܐ ܚܕ ܕܘܟܢܐ ܬܦܩܬܐ ܦܘܩܕܠܐ. ܘܐܢܐ ܒܕܘܙܘܬܐ ܦܪܨܘܦܐܝܬ ܡܢ ܝܘܡܐ ܩܕܡܝܐ ܗܠ ܐܕܝܘܡ ܝܘܡܐ ܘܗܠ ܟܡܐ ܕܐܠܗܐ ܚܝ̈ܐ ܝܗܒܠ ܠܝ، ܐܗܐ ܡܢܕܝ ܗܝܟ ܚܕ ܐܢܫܐ ܠܐ ܡܨܐ ܫܩܠ ܠܗ ܡܢܝ، ܡܟܠܐ ܠܗ ܡܢܝ ܩܕ ܠܐ ܥܒܪ ܓܘ ܕܐܗܐ ܒܝܬܐ، ܥܒܪ ܓܘ ܕܐܗܐ ܒܝܬܐ، ܠܐ ܬܦܩܬ ܒܕܐܗܐ ܫܘܬܦܘܬܐ، ܠܐ ܬܦܩܬ ܒܕܐܗܐ ܓܒܐ. ܡܠܬܝ ܘܐܘܡܬܝ ܩܐ ܕܝܝ ܬܘܢܬܐ ܩܕܝܫܐ ܝܢܐ، ܗܕܡ̈ܐ ܝܢܐ ܩܕܝܫ̈ܐ، ܬܚܡܢܝܬ̈ܐ ܝܢܐ ܡܝܘܩܪ̈ܐ. ܪܒܝ، ܠܐܟܐ ܒܐܬܝܐ ܝܠܗ ܚܕ ܒܘܩܪܐ. ܟܠ ܚܕ ܡܪܥܝܬܐ ܝܠܗ ܬܚܘܬ ܓܘ ܚܕ ܗܘܦܪܟܝܐ، ܘܗܝ ܗܘܦܪܟܝܐ ܝܠܗ ܬܚܘܬ ܬܓܒܪܬܐ ܕܚܕ ܕܢ ܐܦܣܩܘܦܐ. ܥܘܡܪܐ ܕܡܪܝ ܐܕܝ ܓܘ ܬܘܪܠܟ، ܬܚܘܬ ܡܘܕܝ ܗܘܦܪܟܝܐ ܘܕܐܟܝ ܕܐܬܢ ܫܪܝܬܐ ܕܐܗܐ ܚܘܪܙܐ ܐܡܝܪܘܟ، ܐܚܬܘܢ ܥܕܢܐ ܕܒܣܝܡܘܟܘܢ ܝܢܐ، ܝܥܢܝ ܗܘܝܬܘܢ ܕܪܓܐ ܒܫܩܠܬܘܢ، ܗܘܝܬܘܢ ܣܪܒܙܐ. ܘchain of command، ܗܘ ܓܘܪܐ، ܥܕܢܐ ܕܟܘܡܐ ܬܢܘܝܐ ܠܐ ܓܪܓ ܗܘ ܙܥܘܪܐ ܥܒܕ. ܘܠܐܟܐ ܕܘ ܬܢܘܝܐ ܗܝܟ ܐܢܫܐ ܠܐ ܡܨܐ ܫܩܠ ܠܗ ܐܗܐ ܚܘܒܐ ܡܢܘܟ، ܩܕ ܠܐ ܬܢܐ ܓܘ ܕܐܗܐ ܒܝܬܐ ܥܒܪܬ، ܓܘ ܕܐܗܐ ܒܝܬܐ ܠܐ ܥܒܪܬ. ܥܕܬܐ ܕܐܬ ܐܗܐ ܒܥܝܢ ܡܟܪܝܢ ܩܐ ܕܘܟ. ܐܗܐ ܡܘܕ ܠܗ ܩܕ ܐܕܝܘܡ ܐܚܪܢܐ ܐܢܐ ܦܝܫܠܝ ܡܘܬܒܐ ܠܚܕ ܓܒܐ. ܐܕܝܐ ܒܥܝܚ ܐܬܚ ܬܡܐ، ܚܙܚ ܥܕܢܬܐ ܕܐܬܢ، ܬܓܒܪܢܐ ܕܐܗܐ ܥܘܡܪܐ ܡܪܝ ܐܕܝ ܐܝܬ ܗܘܐ. ܬܚܘܬ ܡܘܕܝ ܗܘܦܪܟܝܐ ܐܝܬ ܗܘܐ ܘܬܚܘܬ ܡܘܕܝ ܐܦܣܩܘܦܘܬܐ ܦܘܠܚܢܐ ܐܝܬ ܗܘܐ؟ ܓܘ ܐܝܡܢ ܚܕܟܐ ܩܕ ܡܚܠܬܐ ܢܝܢܘܣ. ܒܢܝ̈ ܕܪܣܐ ܫܘܪܝܢ ܚܕ ܙܘܙ̈ܐ ܩܡ ܗܘܝ ܠܢ، ܒܢܟܐ ܐܚܪܢܐ ܩܡ ܝܗܒܝ ܠܢ ܕܝܢܐ، ܫܩܠ ܠܢ ܕܝܢܐ، ܘܫܘܪܝ ܠܢ ܒܒܢܝܢܐ، ܒܬܪܝ companies ܕܝܠܗ ܒܢܝ ܠܗ ܩܐ ܕܝܢ ܐܗܐ ܒܢܝܢܐ. ܓܘ ܦܪܩܬܐ ܕܐܗܐ ܒܢܝܢܐ، ܐܘܢܐ ܝܗܘܐ ܥܘܡܪܐ ܙܒܢܢܐ ܐܚܪܢܐ ܚܙܝܬܘܢ ܝܠܗ ܚܕ ܥܘܡܪܐ ܫܦܝܪܐ ܓܘ ܐܘܡܬܐ ܐܬܘܪܝܬܐ ܕܟܠܢ ܥܒܕܚ ܫܘܗܪܐ ܒܝܗ. ܘܓܘ ܢܩܫܐ ܓܘ ܡܘܬܒܐ ܩܕ ܕܥܬܝܕ ܗܘܝ ܠܢ ܡܕܪܫܬܐ ܒܢܝܘܚܐ ܒܢܝܢܐ ܟܠܣܐ، ܐܘܦ ܥܠ ܒܝܬ ܣܒܐ ܗܘܝ ܠܢ، ܐܘܦ ܚܕ ܕܘܟܬܐ center ܩܐ ܝܗܘܕ. ܐܢܝ ܡܢܕܝܢ̈ܐ ܡܩܘܝܐ ܝܢܐ ܩܐ ܡܘܬܒܐ ܩܕ permission ܫܩܠܝ ܩܕ ܢܝܚܐ ܢܝܚܐ ܚܕ ܒܬܪ ܕܐܚܪܬܐ ܡܟܡܠܚ ܠܗܘܢ، ܚܕ ܡܘܕܝ ܠܐ ܡܨܚ ܟܠܗ ܡܟܡܠܚ. So ܫܘܪܝ ܠܢ ܐܗܐ ܒܢܝܢܐ ܐܝܡܢ ܕܚܬܡ ܠܗ، ܓܘ ܕܐܗܐ ܥܕܢܐ ܗܘܐ ܐܚܪܢܐ ܦܝܫ ܪܫܝܡܐ ܩܐ ܕܝܢ ܐܦܣܩܘܦܐ ܡܪܝ ܐܒܪܘܐܝܠ، ܕܗܕܝܐ ܝܠܗ ܐܦܣܩܘܦܐ ܕܟܠܝܦܘܪܢܝܐ، ܦܝܫ ܪܫܝܡܐ ܩܕ ܒܟܢܘܫܝܐ ܣܘܢܗܕܝܩܐ ܕܗܘܐ ܐܦܣܩܘܦܐ ܩܐ ܗܘܦܪܟܝܐ ܕܚܕ ܣܗܡܐ ܕܟܠܝܦܘܪܢܝܐ، ܠܐ ܟܠܗ ܟܠܝܦܘܪܢܝܐ، ܣܒܒ ܚܕ ܣܗܡܐ ܣܪܛܐ ܝܠܗ ܒܝܕ ܡܪܝ ܐܦܪܝܡ ܚܡܣ. ܐܝܢܐ ܐܗܐ ܣܗܡܐ ܕܐܢܝ ܡܪ̈ܥܝܬܐ ܕܥܘܡܪܐ ܕܡܪܝ ܓܝܘܪܓܝܣ ܡܪܝ ܙܝܥܐ ܘܡܪܝ ܐܕܝ ܘܓܘܣܢܐ ܘܥܘܡܪܐ ܕܡܪܝ ܢܪܣܝ ܘܡܪܝ ܝܘܣܦ، ܓܘܣܢܐ ܗܘܙܐ ܘܣܢ ܦܪܢܣܝܣܟܘ، ܐܢܝ ܚܡܫܐ ܡܪ̈ܥܝܬܐ ܐܣܝܪ̈ܐ ܝܢܐ ܒܝܕ ܡܪܝ ܐܒܐ. ܗܠ ܕܗܝ ܥܕܢܬܐ ܒܝܕ ܡܢܝ ܝܗܘܐ؟ ܩܕܡ ܥܕܢܐ ܦܪ̈ܨܘܦܐ ܦܪ̈ܝܫܐ ܗܘܝܐ ܝܢܐ، ܚܕ ܥܕܢܐ ܗܘܝܐ ܝܠܗ ܚܣܝܘܬܐ ܕܡܪܝ ܒܒܐ ܣܘܪܘܢ. ܝܥܢܝ ܡܪܝ ܒܒܐ ܩܕ ܝܗܘܐ ܐܘܢ ܐܦܣܩܘܦܐ ܡܢ ܩܕܡ ܐܝܘܐ ܡܪܝ ܐܒܐ. ܐܘܢ ܝܗܘܐ مثلا ܚܕ ܥܕܢܐ ܝܗܘܐ ܡܪܝ ܒܒܐ ܐܦܣܩܘܦܐ ܕكاليفورنيا سان هوزي، ܕܥܘܡܪܐ ܕܡܪܝ ܓܝܘܪܓܝܣ ܓܘ ܣܝܪܝܣ، ܩܫܐ ܐܘܫܥܢܐ ܝܠܗ ܩܫܘ. ܝܥܢܝ ܗܪ ܐܗܐ ܦܨܠܐ ܩܕ ܐܕܝܘܡ ܦܝܫ ܠܗ ܦܘܠܝܬܐ. ܠܐ، ܣܒܒ ܕܘܙ ܐܚܢܝ ܗܡܫܐ ܡܪܥܝܬܐ ܕܥܘܡܪܐ ܕܬܘܪܠܟ، ܣܒܒ ܒܝܕܥܝܐ ܝܬܘܢ ܥܕܢܐ ܚܕ ܕܪܐ ܟܬܪܐ ܥܒܝܪ ܠܗܘܢ ܓܘ ܥܕܬܐ. ܒܝܢܬ ܐܦܣܩܘܦ̈ܐ ܘܐܝ ܐܢ ܐܚܘܠܬ ܕܥܒܪ ܠܗܘܢ ܥܕܬܐ ܓܘܗ ܠܐ ܒܥܝܚ ܕܪܚ ܥܠܗ. So ܡܪܥܝܬܐ ܕܥܘܡܪܐ ܕܬܘܪܠܟ ܕܘܙܘܬܐ ܩܐ ܐܟܐ ܒܒܐ، ܐܟܐ ܪܥܝܐ ܕܝܗ ܒܝܠܗ ܚܕ ܡܢ ܘܠܐ secure safe. ܒܘܬ ܕܐܗܐ ܕܗܘ ܐܣܘܪܝ ܡܢ ܩܕܝܫܘܬܐ ܘܝܕܥܝ ܗܘܐ ܠܝ ܡܢ ܩܘܪܒܐ ܪܒܐ ܨܦܝܝ. ܡܪܥܝܬܐ ܕܥܘܡܪܐ ܕܡܪܝ ܐܕܝ ܐܣܝܪܐ ܠܝ ܒܝܕ ܩܕܝܫܘܬܐ ܦܛܪܝܪܟܐ. ܗܠ ܝܘܡܐ ܕܐܚܪܢܐ ܚܣܝܘܬܐ ܕܐܚܪܢܐ ܡܪܝ ܐܒܐ ܐܬܐ ܠܗ ܣܒܒ ܡܪܘ ܩܕ ܐܚܪܢܐ ܐܬܐ. ܝܥܢܝ ܓܘ ܕܐܢܝ ܟܬܪ̈ܐ ܩܕ ܗܘܐ ܠܗܘܢ ܒܝܠ ܚܣܝܘܬܐ ܕܡܪܝ ܒܒܐ ܘܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܐܚܢܘܟܘܢ ܐܗܐ ܥܕܬܐ ܓܪܝܫܐ ܠܘܟܘܢ ܬܚܘܬ ܬܓܒܪܬܐ ܕܓܢܗ ܩܕܝܫܘܬܐ ܕܡܪܝ ܕܢܚܐ. ܗܐ، ܘܩܕܡ ܗܕܐ ܣܒܒ ܒܪܝܫܐ ܝܘܚ ܗܘܐ، ܒܝܕܥܝܐ ܝܘܚ ܗܘܐ ܚܕܟܡܐ ܩܨܬ ܕܗܘܝܐ ܝܗܘܐ، ܠܐ ܝܘܚ ܡܨܝܐ ܩܒܠܚ ܠܗܘܢ ܒܕܘܙܘܬܐ، ܚܕܟܡܐ ܬܚܡܢܝܬ̈ܐ ܠܐ ܝܘܚ ܡܨܝܐ ܩܒܠܚ ܠܗܘܢ. ܩܐ ܒܘܬ ܕܐܗܐ ܡܪܥܝܬܐ ܦܝܫܠܗ، ܐܦܢ ܪܒܐ ܐܘܪ̈ܚܬܐ ܐܚܪ̈ܢܐ ܦܝܫܠܗ ܡܘܬܒܐ ܥܠܝ ܡܢ ܚܕܟܡܐ ܩܫ̈ܐ ܕܝܗܘܐ ܒܥܕܢܐ ܦܠܚܐ ܡܢ ܚܣܝܘܬܐ ܕܡܪܝ ܐܒܐ. ܡܪܝ ܒܒܐ. ܡܢ ܡܪܝ ܒܒܐ ܡܚܠܝܬܐ، ܩܕ ܐܣܪܢܐ ܡܪܥܝܬܐ ܒܝܕ ܡܪܝ ܒܒܐ ܥܡܗ ܗܘܢ ܟܠܗ ܚܕ ܥܕܢܐ ܣܒܒ ܒܥܝ ܗܘܐ ܚܣܝܘܬܐ ܕܡܪܝ ܒܒܐ ܗܘܐ ܐܦܣܩܘܦܐ ܩܐ ܟܠܗ كاليفورنيا ܠܐܟܐ ܘܐܗܐ ܓܒܐ ܐܚܪܢܐ ܕܗܘ أريزونا. Los Angeles. ܟܠܗ ܐܢ ܡܪܥܝܬܐ. Detroit. ܟܠ، ܠܐ، ܠܐ، كاليفورنيا، Detroit ܠܐ. Detroit ܝܠܗ ܓܘ ܠܐ، ܠܐ. ܦܚܠܬܐ، أريزونا. San Diego. San Diego، ܐܢ ܡܪܥܝܬܐ. San Diego، ܐܢܐ Detroit. So ܪܒܐ ܕܘܙܘܬܐ ܚܝܠܐ ܦܝܫܠܗ ܡܘܬܒܐ ܡܢܝ ܡܢ ܒܝܬ ܚܢܢ ܐܪܟܕܝܩܘܢ ܢܝܢܘܣ ܘܒܙܘܕܐ ܩܫܐ ܐܘܫܥܢܐ ܟܢܘܢ. ܩܕ ܩܡܘ ܕܘܠܗ، ܝܥܢܝ ܡܪܝ ܒܒܐ ܕܘܠܗ ܕܦܢܘܟ ܩܒܘܠ ܒܫܒܩܐ ܕܗܘܐ ܐܦܣܩܘܦܐ ܩܐ ܡܪܥܝܬܘܟ. ܐܢܐ ܠܐ ܝܘܢ ܡܨܝܐ ܐܗܐ ܡܢܕܝ ܒܥܕܢܐ ܩܕ ܩܒܠܢ ܗܘܐ ܠܗ. ܒܘܬ ܕܐܗܐ ܟܡܐ ܟܬܒܐ ܫܕܪܢ ܩܐ ܕܝܝ، ܒܠܟܐ ܩܐ ܫܢ̈ܐ ܕܒܬ ܫܪܢ ܡܢܝ ܩܫܐ ܣܗܡܐ ܙܘܕܐ. ܐܝܢܐ ܗܪ ܟܠܝ ܠܝ ܚܒܪܝ ܩܕ ܦܝܫܢ ܚܕ ܡܕܒܪܢܘܬܐ ܕܡܪܝ ܕܢܚܐ. ܐܝܢܐ ܚܕ ܡܢܕܝ ܡܘܚܫܚ ܗܘܐ ܠܝ ܩܐ ܩܫܐ ܒܥܕܢܐ ܩܐ ܣܗܕܘܬܐ ܣܒܒ ܚܘܬ ܡܘܝܬܐ ܡܪܢ. ܡܢ ܨܦܝܝ ܩܕ ܡܪܝ ܐܦܪܝܡ ܡܪܝ ܒܒܐ ܗܠ ܬܘܪܢܬܐ ܗܘܝ ܠܐܟܐ، ܐܚܘܢܘ̈ܬܐ ܚܕ ܒܝܬܐ ܚܙܚ ܠܗܘܢ، ܐܢ ܗܘܦܪܟܝܐ ܪܒܐ ܓܘܪܬܐ ܝܠܗ، ܦܠܚܝ ܡܘܚܕܐ ܠܐܚܘܢܘ̈ܬܐ ܟܠ ܚܕ ܣܗܡܐ ܗܘ ܡܫܬܠܢ ܥܠܘܗ، ܐܚܢܝ ܒܐܣܪܚ ܒܬܪܘܢܬܐ. So ܩܫܐ ܕܘܙܘܬܐ ܟܠܗ ܩܫܐ ܕܗܘܦܪܟܝܐ، ܟܠܗ ܩܫܐ ܕܡܕܟܘܪܢ ܫܡܐ ܘܐܚܪܢܐ ܠܐ ܡܕܟܪ ܫܡܐ، ܐܚܪܢܐ ܪܒܐ ܩܫܐ ܝܗܘܐ. ܩܫܐ ܟܠܗ 19 ܩܫܐ ܐܝܬ ܡܢ ܚܕ ܐܬܘܪܝܐ، ܐܡܝܪܗ ܠܐ، ܟܠܢ ܒܬ ܐܣܪܚ ܒܝܕ ܡܪܝ ܒܒܐ. So ܐܝܡܢ ܕܩܡ ܐܣܪܝ ܠܢ ܒܚܕ ܐܒܘܢܐ ܩܡܘ ܡܪܝ ܐܦܪܝܡ ܠܐ، so ܐܢܐ ܠܐ ܥܒܕ ܠܝ sign، ܘܦܝܫܠܝ ܒܢܘܫܝ ܓܘ ܗܘܦܪܟܝܐ، ܠܐ ܚܘܝܕܐ ܡܢ ܟܠܗ ܩܫܐ ܕܗܘܦܪܟܝܐ، ܘܚܪܬܐ ܐܚܪܢܐ ܓܘ ܕܗܝ ܥܕܢܐ ܗܘܐ ܐܗܐ ܩܨܬ ܕܡܪܝ ܒܒܐ ܫܩܠ ܠܗ ܫܘܦܐ ܘܐܘ ܟܘܠܦܐ ܗܘܐ ܠܗ ܘܐܘ ܦܘܠܓܐ ܗܘܐ ܠܗ. ܘܚܪܬܐ ܐܚܪܢܐ ܒܝܕܥܝܐ مثلا، ܐܢ ܩܫ̈ܐ ܕܝܗܘܐ ܟܠܗ ܡܢ ܡܪܝ ܒܒܐ ܦܠܚܐ، ܡܟܪܘܙܐ، ܫܥܪ̈ܐ ܐܡܪܐ ܩܬܗ. ܘܚܪܬܐ ܒܕܘܙܘܬܐ ܐܝܡܢ ܐܗܐ ܩܨܬ ܗܘܐ ܠܗ ܘܥܕܬܐ ܫܩܠ ܠܗ ܩܛܥܬܐ ܘܡܪܝ ܒܒܐ ܦܠܛ ܠܗ ܡܢ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܒܝܗܒܠܬܐ ܕresignation. ܚܪܬܐ ܡܦܫܡܢܬܐ ܝܠܗ ܐܢ ܩܫ̈ܐ ܕܝܗܘܐ ܡܚܝܐ ܟܦܐ ܘ24 ܣܥܬ̈ܐ ܡܢܗ، ܘܪܒܐ ܡܢܗ ܝܗܘܐ ܗܠܐ ܝܠܘܦܐ ܓܘ ܪܘܡ ܒܩܪܝܐ ܒܬܟܪܢ ܩܕ ܩܐ ܕܝܝ ܬܢܝ ܗܘܐ ܐܢܫܐ ܐܬ ܡܘܕܝ ܩܫܐ ܓܡܝܠ ܕܗܪ ܒܨܝܪ ܟܠܝܐ ܒܢܘܫܘܟ، ܠܝܬ ܒܨܝܪܘܟ ܘܦܪܟܝܘܟ ܒܝܕ ܡܪܝ ܒܒܐ. ܐܢܫܐ ܐܗܐ ܥܕܬܐ ܐܡܪܐ ܝܢܐ ܩܬܝ ܝܠܗ ܚܕ ܡܪܓܢܝܬܐ، ܗܕܝܐ ܐܦܣܩܘܦܐ ܝܢܐ ܓܘ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܝܗܘܐ ܝܠܘܦܐ ܕܝܢܐ ܗܕܝܐ ܐܦܣܩܘܦܐ ܕܩܪܝ ܗܘܐ ܓܘ ܪܘܡ. ܐܡܝܪܗ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܝܠܗ ܚܕ ܡܪܓܢܬܐ، ܝܗܘܐ ܚܕ ܡܪܓܢܝܬܐ، ܬܘܙܢܬܐ ܝܗܘܐ. ܡܪܝ ܒܒܐ ܐܬܝܐ ܝܠܗ ܩܕ ܐܗܐ ܬܘܙ ܫܩܠ ܠܗ ܩܕ ܐܗܐ ܣܩܠܐ ܘܫܘܦܪܐ ܕܐܗܐ ܡܪܓܢܝܬܐ ܡܚܙܐ ܠܗ ܩܐ ܕܘܢܝܐ. ܒܕܐܢܝ ܬܚܡܢܝܬ̈ܐ. ܐܝܢܐ ܚܪܬܐ ܡܦܫܡܢܬܐ ܝܠܗ ܩܕ ܐܢܝ ܦܪ̈ܨܘܦܐ ܕܝܗܘܐ ܝܠܘܦܐ ܩܫ̈ܐ ܝܢ ܝܗܘܐ ܩܫ̈ܐ ܓܘ ܐܦܪܟܝܐ، ܟܠܗ ܚܨܐ ܦܘܪܛ ܠܗܘܢ ܠܐܦܣܩܘܦܐ. ܐܝܢܐ ܒܬܟܪܢ ܐܢ ܩܫ̈ܐ ܐܚܪ̈ܝܐ ܟܡܐ ܕܡܐܟܐ ܓܪܫ ܠܗܘܢ ܒܬܪ ܚܨܐ ܕܡܪܝ ܒܒܐ، ܘܕܚܕ ܕܪܝܐ ܙܝܢܐ ܥܕܬܐ disappoint ܗܘܐ ܠܗ، ܝܗܘܐ ܩܫܐ ܐܘܫܥܢܐ ܟܗܢܐ ܕܥܘܡܪܐ ܕܡܪܝ ܙܝܥܐ ܒܥܕܢܐ، ܘܚܪܬܐ ܟܬܪ ܩܡ ܗܘܐ ܠܗ ܐܬܐ ܠܗ ܥܘܡܪܐ ܕܡܪܝ ܓܝܘܪܓܝܣ ܟܘܬ ܐܣܠܡ، ܘܩܫܐ ܓܝܘܪܓܝܣ ܟܗܢܐ ܓܘ ܥܘܡܪܐ ܕܡܪܝ ܐܢܕܪܝܘܣ ܕܫܝܟܓܘ. ܐܢܝ ܬܪܝ ܗܠ ܕܪܦܦܐ ܐܚܪܝܐ ܕܐ، ܐܝܢܐ ܚܪܬܐ ܠܡܒܕܐ ܒܝܘܡܐ ܕܐܗܘܠ ܒܝܘܡܐ ܕܐܘܪܚܐ، ܗܠܒܬ ܒܝܕܥܝܐ ܝܘܚ ܐܝܢܐ ܠܐ ܝܘܚ ܚܬܪܓܡ ܡܢܗ، ܫܠܡ ܠܗܘܢ ܠܦܛܪܝܪܟܐ. ܐܝܢܐ ܦܛܪܝܪܟܐ ܒܥܕܢܐ ܝܬܝ ܗܘܐ ܡܢ ܣܢ ܗܘܙܐ ܒܥܕܢܐ ܕܐܢܝ ܟܬܪ̈ܐ. ܪܒܐ ܓܙܢܬܐ ܝܠܗ. ܪܒܝ، ܕܘܙܘܬܐ ܐܢܐ ܗܠ ܐܕܝܘܡ ܝܘܡܐ، ܕܐܟܝ ܕܝܢ ܗܘܐ ܓܘ ܣܢ ܗܘܙܐ، ܕܐܟܝ ܡܢ ܫܘܪܝܐ ܕܡܪܥܝܬܐ ܕܡܪܝ ܝܘܣܦ ܩܐ ܒܢܝܬܗ، ܐܚܢܢ ܠܐܟܐ ܗܘܝܐ ܝܘܚ، ܒܢܝܐ ܝܘܚ ܥܘܡܪܐ، ܡܘܓܒ ܬܢܝ ܗܘܝܪܐ ܝܘܚ ܒܟܠ ܚܕ ܡܢܕܝ ܩܐ ܫܪܝܬܐ ܕܡܪܥܝܬܐ ܠܐܟܐ ܡܪܝ ܝܘܣܦ. ܐܝܢܐ ܗܠ ܐܕܝܐ ܐܢܐ ܗܠ ܠܐ ܝܘܢ ܒܝܕܥܝܐ ܐܗܐ ܟܬܪܐ ܕܩܕ ܝܗܘܐ ܒܝܠ ܡܪܝ ܒܒܐ ܘܡܪܝ، ܡܢ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܗܠ ܐܕܝܘܡ ܝܘܡܐ ܐܢܐ ܗܘ ܟܬܪܐ ܠܐ ܝܘܢ ܒܝܕܥܝܐ ܡܘܕܝ ܟܬܪܐ ܝܗܘܐ. ܕܘܙܘܬܐ ܠܐ ܐܬܐ ܠܢ ܥܠ ܚܕ ܦܪܡܝܬܐ، ܠܐ ܐܬܐ ܠܢ ܥܠ ܚܕ ܫܪܝܬܐ ܕܟܬܪܐ ܝܢ ܙܐ ܦܪܡܝܬܐ ܕܟܬܪܐ ܩܕ ܡܨܚ ܗܘܐ ܝܕܥܚ ܗܘܐ ܡܘ ܝܠܗ. ܐܗܐ ܝܗܘܐ ܚܕ ܥܕܢܐ ܪܗܛܘܬܐ ܓܘܪܬܐ ܗܘܐ ܠܗ ܓܘ ܒܢܝ̈ ܡܠܬܢ. ܚܕ ܟܠܦܐ ܪܒܐ ܪܒܐ ܓܘܪܐ ܐܬܐ ܠܗ ܥܠ ܐܝܬܘܬܐ. ܘܛܫܝܬܐ ܕܚܒܪ̈ܢܐ. ܘܠܐ ܗܘܝ ܡܘܓܒ ܬܢܝ ܫܪܪܐܝܬ ܠܐ ܗܘܝ ܡܢ ܗܕܡ̈ܐ ܕܦܓܪܐ ܕܓܢܝܗܝ، ܥܠܬܐ ܗܘܝܐ ܝܠܗ ܩܕ ܐܗܐ ܦܘܠܓܐ ܒܐܬܝܐ ܝܢܐ، ܘܒܙܐ ܗܪ ܗܕܟܐ ܥܝܢܢ ܟܝܡܐ ܠܐ ܝܘܚ ܒܝܕܥܝܐ ܐܝܟܐ ܒܪܫܐ ܝܘܚ. ܘܒܚܙܝܐ ܝܘܚ ܥܕܢܐ ܕܗܕܟܐ ܥܠܬܐ ܗܘܝܐ ܝܠܗ، ܘܚܕ ܦܘܠܓܐ ܒܐܬܝܐ ܝܠܗ ܓܘ ܐܘܡܬܐ، ܘܠܐ ܝܘܚ ܦܠܛܐ ܥܠ ܒܪܐ، ܒܚܙܝܐ ܝܘܚ ܚܕܟܡܐ ܟܬܪ̈ܐ ܐܚܪ̈ܢܐ ܒܪܝܐ ܝܢܐ ܡܢ ܒܬܪ ܕܐܝܢ. ܚܕ ܟܬܪܐ ܒܐܬܝܐ ܝܠܗ ܐܕܝܐ، ܐܗܐ ܟܬܪܐ ܕܩܕ ܒܝܠ ܕܝܘܟܘܢ ܝܠܗ، ܒܝܠ ܕܐܟܝ ܐܬܢ ܝܗܘܐ ܕܪܝܐ ܕܥܘܡܪܐ ܕܡܪܝ ܐܕܝ، ܘܒܕܐ ܐܦܣܩܘܦܐ. ܒܥܝܚ ܚܙܚ ܕܘܙܘܬܐ ܡܘܕܝ ܗܘܐ ܠܗ ܩܕ ܐܗܐ ܟܬܪܐ ܦܝܫ ܠܗ ܒܪܝ ܠܗ. ܐܬܢ ܐܢ ܗܘܝ ܡܘܫܟܚܐ ܡܢܘܟ ܚܕ ܥܠܬܐ، ܝܢ ܥܒܕ ܚܕ ܚܠܛܐ ܚܠܝܛܐ، ܐܝܟ ܚܕ ܕܢܐ ܣܪܒܣ ܬܢܚ، ܠܐ ܝܘܬ ܡܘܫܡܥܐ ܥܠ ܓܘܪܐ ܡܢ ܓܢܘܟ، ܝܢ ܙܐ ܥܒܕ ܚܕ ܩܢܘܢܐ ܕܐܠܗܐ ܡܘܓܒ ܬܢܝ ܩܕ ܫܡܝܛܘ، ܐܝܬܠܢ 10 ܦܘܩܕܢ̈ܐ ܕܐܠܗܐ ܩܕ ܟܬܢܝ ܠܐ ܓܪܓ ܫܡܛܝ، ܘܒܙܐ ܦܘܩܕܢ̈ܐ ܐܚܪ̈ܢܐ ܐܝܬܢ. ܚܙܚ ܡܘܕܝ ܥܠܬܐ ܗܘܐ ܠܗ ܩܐ ܚܕ ܩܫܐ، ܩܐ ܚܕ ܡܘܓܒ ܬܢܝ ܦܠܝܚܐ ܟܠ ܫܢ̈ܐ ܕܚܝܘܟ، ܐܚܪܢܐ 20 ܫܢ̈ܐ ܝܠܗ ܚܝܘܬܐ ܕܚܕ ܒܪܢܫܐ. 20 ܫܢ̈ܐ، ܫܢ̈ܐ، ܡܘܓܒ ܬܢܝ ܥܒܕ ܡܘܬܒܐ ܥܠ ܚܕ ܒܢܝܢܐ، ܚܕ ܫܢ̈ܐ ܚܝܠܢ̈ܐ ܕܥܠܝܡܘܬܘܟ ܬܡܐ. ܟܠ ܚܝܘܟ ܬܡܐ ܡܘܥܒܪܐ ܝܘܬ. ܡܘܕܝ ܥܠܬܐ ܗܘܝܬܐ ܝܠܗ ܩܕ ܐܕܝܘܡ ܝܘܡܐ ܐܬܢ ܠܐ ܝܘܬ ܐܚܪܢܐ ܪܥܝܐ ܕܡܪܥܝܬܐ؟ ܐܝܡܢ ܕܠܐܪܨܐ ܐܬܢ ܩܐ ܦܘܢܝܐ، ܡܘܡܟܢ ܚܕܟܡܐ ܒܕܝܪܐ ܒܝܙܚ ܠܩܕܡܐ ܩܕ ܠܐܪܨܐ ܒܢܝܐ ܠܢ ܚܣܝܘܬܐ ܦܝܫ ܠܗ ܐܦܣܩܘܦܐ، ܟܠܢ ܚܕܝܐ، ܡܪܝ ܗܘܝ ܨܘܕ ܐܝܬ ܗܘܐ ܠܢ ܥܘܡܪ̈ܢܐ. ܓܘ ܦܬܚ ܟܠܢ ܚܕܝܐ ܝܘܚ ܒܚܕܟܡܐ ܡܪܝ ܐܘܣ. ܕܘܙܬܐ ܦܪܨܘܦܐ ܕܐܢܐ ܘܒܪܙܘܓܝ ܢܕܝ ܐܝܟ ܐܚܘܢܐ، ܐܝܟ ܒܪܘܢܐ، ܐܝܟ ܐܝܣܢ، ܓܘܫܩܚ ܥܠܘܗ ܡܪܝ ܐܘܐ ܒܟܠ ܡܥܢܝܐ ܕܚܒܪܐ، ܝܠܘܦܐ ܝܗܘܐ، ܐܦܣܩܘܦܐ، ܟܠ ܡܢܕܝ ܝܗܘܐ. ܘܗܕܟܐ ܟܠܢ ܕܩܫ̈ܐ ܕܠܐܟܐ ܬܘܢ ܣܦܪܬܐ ܡܢ ܡܪܝ ܐܘܐ، ܟܠ ܝܗܘܐ ܩܫܐ ܕܘܝܕ ܩܡ. ܩܫܐ ܕܘܝܕ ܪܘܒܠ، ܓܘ ܪܗܘܡ ܩܪܝ، ܓܘ ܫܝܟܓܘ ܗܠܒܬ. ܚܪܬܐ ܓܘ ܪܗܘܡ ܦܪܩ ܩܪܝܢܗ، ܘܠܐܟܐ ܚܪܬܐ ܓܘ ܥܝܪܩ ܦܝܫ ܠܗ ܡܘܟܫܛܐ ܒܟܢܘܫܝܐ، ܓܘ ܥܘܡܪܐ ܕܡܪܝ ܙܝܥܐ، ܓܘ ܡܘܕܝܣܬܘ ܦܝܫ ܠܗ ܡܘܪܡܐ ܠܕܪܓܐ ܕܐܦܣܩܘܦܘܬܐ 2008. ܗܡܘܢܐ، 2008. ܡܘܡܟܢ ܕܝܬ ܐܡܐ ܓܘ ܡܠܐ، ܐܝܢܐ ܗܡܘܢܐ 2008 ܝܗܘܐ. ܩܕ ܓܘ ܕܐܗܐ ܫܢܬܐ ܠܐܨܐ ܒܢܝܢܗ ܦܪܩ ܠܗ. ܒܢܝ ܠܗ، ܚܬܡ ܠܗ، ܦܝܫ ܠܗ ܣܝܡܐ ܐܦܣܩܘܦܐ. ܒܬܟܪܘܢ ܠܐܪܨܐ، ܐܝܡܢ ܓܡܥܬܐ ܩܕܡܝܬܐ، ܛܠܒ ܠܗ ܡܢܢ ܚܣܝܘܬܗ ܕܡܪܝ ܐܘܐ، ܐܡܝܪܗ ܒܥܝܢ ܟܠܗ ܩܫ̈ܐ ܕܐܢܐ ܚܡܫܐ ܥܘܡܪ̈ܢܐ ܕܡܘܬܟܪܐ ܠܝ ܕܝܢܐ ܐܣܝܪ̈ܐ ܒܝܕ ܡܪܝ ܐܘܐ، ܕܝܠܗ ܚܕ ܣܗܡܐ ܡܢ ܟܠܝܦܘܪܢܝܐ. ܘܟܠܗ ܩܫ̈ܐ ܘܫܡܫ̈ܐ ܐܡܝܪܗ ܓܡܥܬܐ ܒܬ ܗܘܝܐ ܡܢܘܟܘܢ ܓܘ ܒܝܬ ܡܪܝ ܙܝܥܐ. ܛܘܒܢܐ ܓܘ ܡܕܝܢܬܐ ܕܡܘܕܝܣܬܘ. ܐܝ ܓܡܥܬܐ ܩܕܡܝܬܐ ܕܝܗܘܐ ܥܒܝܕܘ ܡܢܢ، ܥܒܕܘ ܡܢܢ، ܒܬܪ ܣܝܡܝܬܗ ܒܚܕܟܡܐ ܝܘܡܢ̈ܐ ܫܒܬ̈ܐ. ܐܚܢܝ ܟܠܢ ܗܝܩܐ ܠܡܪܝ ܐܘܐ ܚܕ ܓܘܢܩܐ، ܒܝܕܥܝܐ ܓܪܘܣܐ ܕܐܗܐ ܐܬܪܐ، ܐܝܢܐ ܗܕܟܐ ܒܠܕ ܒܠܫܢܐ ܘܝܘܠܦܢܐ ܘܟܠܢܝܐ. ܕܒܝܚܘ ܓܢܗ، ܒܕܐܗܐ ܕܘܙܘܬܐ ܥܠܡܐ، ܝܥܢܝ ܒܣܦܪܐ ܐܚܟܝ ܛܠܢܝܬܐ ܕܡܪܝ ܐܘܐ ܚܙܝ ܗܘܐ ܩܕ ܒܪܟܝ ܗܘܐ ܢܫܩܝ ܗܘܐ ܠܗ. ܗܕܟܐ ܠܕܗܘ ܡܢܕܝ ܠܗܝܩܐ ܝܘܚ ܗܘܐ. ܣܒܒ ܒܣܦܪܐ ܝܘܚ ܗܘܐ ܕܐܟܝ ܡܢ ܡܪܝ ܕܢܚܐ ܚܙܝܐ ܝܘܚ ܗܘܐ، ܣܒܒ ܒܣܦܪܐ ܝܘܚ ܗܘܐ ܡܢ ܥܠܢܐ ܐܚܪܢܐ ܕܓܘ ܕܗܝ ܐܘܪܚܐ ܐܙܠܝ، ܣܒܒ ܐܣܝܪܐ ܒܝܠ ܡܪܝ ܕܢܚܐ. ܩܡ ܓܡܥܝ ܠܢ ܓܘ ܡܪܝ ܙܝܥܐ، ܐܢܐ ܐܚܢܢ ܐܦܣܩܘܦܘܟܘܢ ܝܘܢ ܦܝܫܝ، ܐܚܢܢ ܟܠܢ ܒܪܟ ܡܪܝ ܟܣܝ ܗܕܟ ܪܫܢ ܕܡܟܘܦܚ ܒܬܟܪܢ ܩܫ̈ܐ ܘܫܡܫ̈ܐ ܚܕܝ ܒܒܒܐ ܐܦܣܩܘܦܐ، ܣܒܒ ܟܡܐ ܫܢ̈ܐ ܝܬܘܢ ܝܘܚ ܗܘܐ ܓܘ ܕܐܢܝ ܩܛܪ̈ܐ ܕܡܪܝ ܒܒܐ، ܡܪܝ ܐܦܪܝܡ، ܡܪܝ ܡܪܘܟ. ܐܚܢܢ ܦܪܩ ܠܗ ܚܕܝ ܠܢ، ܐܟܐ ܓܘܢܩܐ ܠܐܟܐ ܘܚܒܪܐ ܡܢܢ، ܒܪܘܢܐ ܩܐ ܕܝܢ ܘܕܘܣܬ ܡܢܢ، ܒܟܠ ܚܕ ܡܥܢܝܐ ܕܚܒܪܐ ܒܕܘܙܘܬܐ. ܐܡܝܪܗ ܗܘ ܡܢܕܝ ܛܠܒܢ ܡܢܘܟܘܢ، ܐܚܢܢ ܐܟܐ ܐܦܣܩܘܦܘܟܘܢ ܒܥܝܢ ܡܕܥܝܢܘܟܘܢ. ܡܢ ܐܕܝܘܡ ܠܦܬܐ، ܐܚܬܘܢ ܩܫ̈ܐ، exact ܟܘܕ ܒܥܝܢ ܥܒܕܢ، ܩܫ̈ܐ ܘܫܡܫ̈ܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܕܡܕܢܚܐ، ܠܝܬ ܠܘܟܘܢ ܗܩܘܬܐ ܓܘ ܗܝܟ ܚܕ ܥܘܡܪܐ ܕܐܬܘܪ̈ܝܐ ܐܩܠܘܟܘܢ ܡܬܝܬܘܢ ܠܗ، ܕܝܠܢܐܝܬ ܥܘܡܪܐ ܕܥܕܬܐ ܕ7 ܒܝܪܚܐ، ܗܕܟܐ ܐܡܝܪܐ 7 ܒܝܪܚܐ، ܠܐ ܐܡܝܪܐ ܥܕܬܐ ܥܬܝܩܬܐ، 7 ܒܝܪܚܐ ܥܕܬܐ ܥܬܝܩܬܐ، ܠܝܬ ܠܘܟܘܢ ܡܬܝܬܘܢ ܠܗ. ܚܕ ܒܘܡܒܐ ܦܩܝܠܐ ܠܐܟܐ. ܫܡܫܐ ܐܝܫܥܝܐ ܐܘܪܗܡ ܘܒܪܘܢܗ ܫܡܫܐ ܘܝܠܣܢ، ܐܢܝ ܕܥܘܡܪܐ، ܝܥܢܝ ܐܝܬ ܠܗܘܢ ܚܙܡܢ̈ܐ ܓܘ ܕܥܘܡܪܐ. ܡܘܪܡ ܠܗܘܢ ܐܝܕܐ، ܦܪܨܘܦܐ ܐܚܪܢܐ ܡܘܪܡ ܠܗܘܢ ܐܝܕܐ. ܐܡܪܗ ܟܣܝ ܕܐܟܝ ܬܘܝܐ، ܝܥܢܝ ܐܚܢܢ ܐܝܬ ܠܢ ܚܙܡܢ̈ܐ ܬܡܐ، ܚܕܟܡܐ ܐܚܪ̈ܢܐ ܐܡܪܗ ܐܝܬ ܠܢ ܚܙܡܢ̈ܐ ܓܘ ܦܪܣܒܝܬܪܝܐ. ܕܐܟܝ ܬܘܝܐ ܝܥܢܝ ܐܗܐ ܐܣܘܪܐ ܩܛܥ ܡܢ ܥܘܡܪ̈ܢܐ ܕܐܬܘܪ̈ܝܐ؟ ܚܕ ܡܘ ܠܐ ܐܘܪܚ ܓܘ ܥܘܡܪ̈ܢܐ. ܐܡܪܗ ܐܚܢܢ ܐܢܐ ܐܡܪܢ، ܐܝܟ ܐܦܣܩܘܦܘܟܘܢ ܐܗܐ ܡܢܕܝ ܒܛܠܒܢ ܡܢܘܟܘܢ. ܐܗܐ ܦܠܛ ܠܝ ܕܪܝ ܩܪܝ ܠܝ ܩܐ ܦܛܪܝܪܟܐ ܒܕܘܙܘܬܐ، ܩܐ ܩܕܝܫܘܬܗ ܡܪܝ ܦܛܪܝܣ، ܝܥܢܝ ܚܓܠ ܠܝ ܒܕܐܗܐ ܡܢܕܝ. ܐܡܪܝ ܟܣܝ ܗܕܟܐ ܗܘܐ ܠܗ ܐܚܘܠ. ܐܡܪܗ ܩܫܐ ܐܚܪܢܐ، ܒܝܕܥܝܐ ܝܘܢ، ܐܝܢܐ ܐܚܪܢܐ ܓܝܠܝ ܝܠܗ ܪܒܐ ܙܥܘܪܐ ܝܠܗ، experience ܠܝܬ ܠܗ، ܗܝܪܘܬܢ ܪܒܐ، ܘܗܡܘܢ ܐܢܬ ܪܒܐ ܗܘܬ ܩܘܪܒܐ، ܗܡܘܢ ܗܝܪܬ ܠܗ. ܐܚܪܢܐ ܒܕܘܙܘܬܐ ܚܒܪܐ ܕܡܪܝ ܕܢܚܐ ܗܝܟ ܥܕܢܐ ܠܐܪܥܐ ܠܐ ܢܦܠ ܗܘܐ، ܣܒܒ ܒܝܕܥܝܐ ܝܘܢ ܡܘܕ ܫܪܝܪܐ ܗܘܐ ܒܗܝܡܢܘܬܐ ܝܥܢܝ ܒܕܘܟܬܢܐ. ܡܥܢܝܐ ܩܕܝܫܘܬܗ ܕܡܪܝ ܕܢܚܐ ܝܗܘܐ، ܟܣܝܬܘܢ ܠܗܘܢ ܐܢ ܒܨܘܪ̈ܝܬܐ ܩܕ ܚܙܝܬܘܢ ܠܗܘܢ. ܘܗܝܪܝܬܘܢ ܩܕ ܟܡܐ ܕܓܪܘܣ ܢܣܝܢܐ ܒܙܝܕ ܐܢܐ ܒܨܘܪ̈ܝܬܐ ܒܬ ܐܙܠܝ. ܐܝܢܐ ܚܪܬܐ ܓܘ ܗܡܙܡܬܐ ܒܬ ܐܬܝܐ ܩܕ ܟܡܐ ܗܘܝܚ ܡܢܗ. ܐܗܐ ܘܐܚܪܢܐ ܩܕ ܡܢ ܒܬܪ ܗܕܟ ܟܬܪ ܫܪܘܝܐ ܝܢܐ، ܗܘܝܚ ܪܒܐ ܩܘܪܒܐ ܐܠܗ. ܗܝܓܗ ܐܢܫ̈ܐ ܕܡܪܥܝܬܐ ܒܚܙܝܐ ܒܫܡܥܝܐ ܝܢܐ ܩܕ ܬܪܝ ܦܪ̈ܨܘܦܐ ܕܝܢܐ ܣܪܓܘܢ ܝܘܢܢ ܙܝܥܐ ܕܝܘܝܕ ܠܗܘ، ܒܕܥܒܪ ܕܝܗܘܐ ܓܘ ܥܕܬܐ ܦܠܝܚܐ ܡܢܕܝ. ܚܕ ܕܪܝܐ ܡܪܥܝܬܐ ܠܝܬ ܗܘܐ ܠܗ ܪܙܝܘܬܐ ܡܢܗ، ܩܨܬ̈ܐ ܦܪ̈ܝܫܐ ܦܪ̈ܝܫܐ. ܩܐ ܟܡܐ ܫܢ̈ܐ ܒܕܘܙܘܬܐ ܓܘ ܥܘܡܪܐ ܕܡܪܝ ܐܕܝ ܠܐ ܡܫܟܚܝ ܗܘܐ. ܙܝܥܐ ܚܝܫܐ ܗܘܐ ܠܘܣ ܐܢܓܠܣ ܒܚܝܐ، ܐܨܠܢ ܥܘܡܪܐ ܠܐ ܩܪܒܢ ܗܘܐ. ܣܪܓܘܢ ܕܐܨܠܢ ܥܘܡܪܐ ܠܐ ܐܬܝ ܗܘܐ ܐܠܐ ܚܕ ܥܐܕܐ. ܩܐ ܫܢ̈ܐ. ܐܝܡܢ ܡܪܥܝܬܐ ܫܡܥ ܠܗ ܫܟ ܥܒܕ ܠܗ ܩܕ ܐܘܐ ܡܪܝ ܐܘܐ ܢܝܚܐ ܢܝܚܐ ܒܥܝܐ ܐܢܝ ܬܪܝ ܦܪ̈ܨܘܦܐ ܡܝܬܝ ܠܗܘܢ. ܡܪܥܝܬܐ ܒܓܢܗ ܚܘܪܕܩܢܐ، ܡܬܘܐ، ܣܝܥܬܐ ܕܚܘܪܟܘܣܐ ܕܡܪ̈ܬܐ، ܒܓܢܝ ܐܢܐ ܒܕܘܙܘܬܐ، ܡܕܒܪܢܐ ܕܡܬܘܐ ܐܠܟܣ ܚܡܘ، ܐܘ ܓܝ ܒܚܫܒܐ ܒܚܪ ܚܡܛܝ ܗܘܐ ܠܗ، ܣܪܓܘܢ ܡܠܟ ܐܣܡܥܝܠ ܡܕܒܪܢܐ ܕܠܐܪܨܐ، ܟܠ ܒܐܘܪ̈ܚܬܐ ܦܪ̈ܝܫܐ ܡܘܕܥ ܠܗܘܢ، ܝܥܢܝ ܟܣܝ، ܝܥܢܝ ܐܚܪܢܐ ܗܘ ܐܝܩܪܐ ܕܠܐܙܡ ܡܘܚܙܐ ܠܗܘܢ ܩܬܗ، ܐܚܟܝ ܐܗܐ ܡܢܕܝ ܠܐ ܥܒܕܬ ܠܗ ܣܒܒ ܟܠ ܡܬܘ ܐܚܟܝ ܐܢܝ ܬܪܝ ܦܪ̈ܨܘܦܐ ܩܐ ܗܕܝܐ ܝܠܗ. ܐܝܢܐ ܐܘ ܟܐ ܐܡܪ ܗܘܐ ܪܒܐ ܐܫܟܪܐ ܐܢܐ ܐܚܪܢܐ ܩܡ ܫܡܥܢܘܟܘܢ، ܘܦܠܛܚ ܗܘܐ ܐܢܐ ܘܝܢ ܟܠ ܐܢܫ̈ܐ ܦܠܛܝ ܗܘܘ. ܐܝܢܐ ܚܪܬܐ، ܕܠܐ ܣܦܪܬܐ ܩܪܝ ܠܗ ܩܬܝ، ܐܡܝܪܗ ܩܫܐ ܐܝܟܐ ܝܘܬ؟ ܐܡܝܪܝ ܗܡ ܟܣܝ ܒܚܫܒܐ ܝܘܢ ܓܘ ܣܚܒܪܬܐ ܝܘܢ. ܐܡܝܪܗ ܕܘܪ ܠܐܦܝܣܘܟ، ܐܝܬ ܗܘܐ ܠܢ fax machine ܐܚܪܢܐ. ܐܡܝܪܗ ܫܕܘܪ ܬܪܝ ܘܪܩ̈ܐ. So ܬܪܝ ܘܪܩ̈ܐ ܩܡ ܫܕܪܝ ܒܬ ܚܪܢ. ܚܕ ܡܢܗ ܟܬܝܒܐ ܣܪܓܘܢ ܝܘܢܢ ܡܕܒܪܢܐ ܕܠܐܪܣܐ، ܩܡ ܐܬܐ ܠܗ ܡܕܒܪܢܐ، ܚܕܟܡܐ ܫܡܢ̈ܐ ܬܚܘܬ ܫܡܐ ܕܣܪܓܘܢ، ܗܘ ܐܚܪܢܐ ܙܝܥܐ ܕܘܝܕ ܠܘ ܡܕܒܪܢܐ ܕܡܬܘܐ، ܩܡ ܪܫܡ ܠܗܘܢ. ܐܢ ܬܪܝ ܩܕ ܦܝܫܐ ܝܢܐ ܛܠܝܒܐ ܠܐ ܡܬܬܘܢ. ܡܢ ܟܠܗ ܥܕܬܐ، ܡܢ ܟܠܗ ܡܪܥܝܬܐ، ܡܢ ܟܠܗ ܚܘܪ ܕܩܢܐ، ܡܢ ܡܬܘܐ، ܡܢ ܠܐܪܣܐ، ܡܢ ܟܠܗ. ܦܝܫܬܐ ܗܘܐ ܛܠܝܒܬܐ ܐܗܐ ܡܢܕܝ ܘܪܒܐ ܡܩܘܝܬܐ ܘܒܦܪܦܠܬܐ ܛܠܝܒܐ ܗܘܐ. ܝܥܢܝ ܒܐܢܢܩܝܘܬܐ ܦܝܫܠܗ ܛܠܝܒܬܐ ܡܢ ܘܩܕ ܐܢܝ ܬܪܝ ܠܝܬ ܠܗܘܢ ܚܕ ܡܘܓܟ ܬܢܝ ܬܫܥܝܬܐ ܨܦܝܝ ܒܣܡܬܐ. ܘܫܒܘܩ ܠܐ ܡܨܝ ܥܒܕܝ ܚܕ ܡܢܕܝ ܨܦܝܝ، ܒܘܬ ܕܐܗܐ ܦܘܪܦܠ ܠܗܘܢ ܒܚܝܠܐ، ܒܨܦܝܘܬܐ، ܐܝܢܐ أصلاً ܐܢܐ ܫܘ ܗܡܘܢܐ ܝܘܢ ܩܕ ܐܗܐ ܡܢܕܝ ܠܐ ܥܒܕ ܠܗ، ܐܝܢܐ ܥܒܕ ܠܗ. ܡܪܝ ܗܘܐ ܫܩܠ ܠܗ ܐܢ ܬܪܝ ܡܘܬܒ ܠܗ ܥܠ ܡܕܒܪܢܘܬܐ. ܡܕܒܪܢܘܬܐ ܠܐ ܒܒܩܪܬܐ ܕܚܕ ܐܢܫܐ ܕܥܕܬܐ، ܠܐ ܒܒܩܪܬܐ ܕܟܗܢܐ ܐܝܟ ܩܢܘܢܐ ܕܥܕܬܐ ܕܗܡܫܐ ܗܡܙܡܝ ܒܘܬ ܕܝܗ، ܡܪܝ ܗܘܐ ܪܒܐ ܗܡܙܡ 1986، ܩܢܘܢܐ ܕܥܕܬܐ. ܠܐ. ܠܐܟܐ ܬܢܚ، ܐܚܪܢܐ ܝܠܗ ܐܦܣܩܘܦܐ ܘܗܘ ܡܚܫܘܚܐ ܝܠܗ، ܐܢܝ ܬܪܝ ܡܬܝ ܠܗܘܢ ܬܡܐ. ܐܟܐ ܐܝܬܢ ܚܕ ܒܘܩܪܐ ܢܝܢܘܣ ܡܚܠܝܬܐ. ܝܠܗ ܐܦܣܩܘܦܐ، ܐܝܢܐ ܐܝܬܢ ܩܢܘܢܐ ܕܓܘ ܥܕܬܐ. ܝܥܢܝ، ܕܘܙ ܝܠܗ ܚܕ ܐܢܫܐ ܓܘܪܐ ܘܚܕ ܣܪܒܙ. ܐܝܢܐ ܠܐ ܡܨܚ ܐܚܪܢܐ ܚܕ ܐܢܫܐ ܝܠܗ ܐܪܒܐ ظالم ܩܐ ܕܗܘ ܣܪܒܙ ܕܝܠܗ ܙܥܘܪܐ. ܚܕ ܐܦܣܩܘܦܐ ܐܝܬ ܠܗ ܚܝܠܐ ܒܘܫ ܪܒܐ ܚܢܩ ܚܕ ܟܗܢܐ، ܚܕ ܦܛܪܝܪܟܐ ܚܢܩ ܚܕ ܐܦܣܩܘܦܐ. ܐܝܬܢ ܩܢܘܢܐ، ܐܝܬܢ ܟܬܒܐ ܩܕܝܫܐ، ܐܝܬܢ ܣܘܢܗܕܘܣ، ܟܠ ܚܕ ܐܝܬ ܠܗ limit، ܝܥܢܝ ܚܕ limit ܡܨܐ ܓܪܓ، ܠܐ ܡܨ advantage ܫܩܠ ܘܚܢܩ ܐܢܫ̈ܐ. ܒܘܬ ܕܐܗܐ ܐܝܟ ܩܢܘܢܐ ܕܥܕܬܐ، ܟܗܢܐ ܐܝܡܢ ܕܡܬܒܐ ܩܫܐ ܗܠܒܬ، ܫܡܢ̈ܐ ܝܗܒܝ ܩܫܐ، ܟܐ ܥܒܕܝ general body meeting، ܟܐ ܦܪܫܝ ܗܕܡ̈ܐ ܩܐ ܡܬܒܐ. ܒܗܕܝܪܘܬܐ ܕܩܫܐ، ܩܫܐ ܝܗܒܠ ܚܕ ܣܝܥܬܐ ܡܒܚܪܢܬܐ، nomination committee، ܝܗܘܝ ܬܠܬܐ ܗܠ ܚܡܫܐ ܓܢܬ̈ܐ، ܫܡܢ̈ܐ ܟܐ ܐܬܝ، ܐܢܝ ܣܚܣܝ ܐܠܗ، ܐܢ ܚܕ ܡܢ ܕܐܢܝ ܐܢܫ̈ܐ ܕܝܠܗ ܒܪܚܛܐ ܩܐ ܡܬܒܐ ܩܢܘܢ ܫܡܝܛܐ ܝܠܗ، ܝܢ ܐܚܘܢܐ ܘܚܬܐ ܒܪܚܛܐ ܝܢܐ ܓܘ ܡܬܒܐ، ܓܘܪܐ ܘܒܟܬܐ ܒܪܚܛܐ ܝܢܐ، ܠܦܘܬ ܩܢܘܢ 86، ܠܐ ܦܝܫܝ ܩܒܝܠܐ، ܚܕ ܡܢܝܗܝ ܦܝܫ ܩܒܝܠܐ. ܐܝܢܐ ܐܗܐ ܡܢܕܝ ܡܪܝ ܗܘܐ ܥܒܕ ܠܗ، ܟܕ ܐܝܬ ܗܘܐ ܠܗ ܡܬܒܐ ܟܠ ܡܢܕܝ ܐܚܢܝ. ܘܡܘܬܒ ܠܗ، ܐܝܬ ܠܗ ܗܩܘܬܐ ܕܠܐ ܓܒܐ، ܝܥܢܝ ܒܓܒܝܬ̈ܐ. ܡܨܐ ܥܒܕ ܠܗ ܗܘ appoint ܥܒܕ ܠܗ. ܣܒܒ ܕܝܠܗ ܐܦܣܩܘܦܐ ܚܕܬܐ ܝܠܗ، ܐܗܘܠ ܨܦܝܝ ܠܐ ܝܠܗ ܒܝܕܥܝܗ، ܩܠ ܡܩܠ ܒܕܥܒܪ ܪܒܐ ܥܒܝܕܐ ܝܠܗ، ܗܘܝܐ ܝܢܐ ܬܗܡܙܘܡ ܠܢ ܒܘܬ ܕܝܗ. So ܒܥܝ ܪܫܡ، okay، ܪܫܘܡ. ܐܝܢܐ ܗܝ ܒܨܘܪܬܐ ܩܫܐ ܕܝܢ ܗܘܐ ܐܢܐ ܒܥܕܢܐ 13 ܫܢ̈ܐ ܩܫܐ ܕܡܪܥܝܬܢ ܗܘܐ، ܘܒܝܕܥܝܐ ܟܡܐ ܚܘܦܛܐ ܐܝܬ ܗܘܐ ܠܝ، ܟܡܐ ܩܘܪܒܐ ܠܥܕܬܐ ܘܡܠܬܢ ܗܘܐ. ܗܝ ܒܨܘܪܬܐ ܩܫܐ ܐܝܬ ܠܗ ܚܕ ܫܡܐ ܦܬܢ ܩܕ ܡܙܕܩ ܠܕܐܢܝ ܫܡܢ̈ܐ. ܝܢ ܒܚܫܒܐ ܚܕ ܡܢ ܕܐܢܝ ܫܡܢ̈ܐ ܕܝܢ ܡܘܬܒܐ ܒܠܟܐ ܐܚܘܢܘ̈ܬܝ ܐܝܬܢ ܓܘܗ، ܚܬܘ̈ܬܝ ܕܐܘܚܕܠܐ، ܝܢ ܒܪܘܢܐ ܒܒܐ، ܝܢ ܓܘܪܐ ܒܟܬܐ. ܐܚܟܝ ܩܐ ܐܝܩܪܐ، ܩܐ ܪܝܙܐ ܕܟܗܢܘܬܐ. ܐܝܢܐ ܐܗܐ ܡܢܕܝ ܐܨܠܢ ܠܐ ܒܘܩܪܗ، ܘܐܗܐ ܝܗܘܐ ܡܚܙܝܬܐ ܕܓܠܝܐܝܬ ܢܝܫܢܩܐ ܩܐ ܡܚܝܬܐ ܘܡܒܨܪܬܐ ܘinsult ܥܒܕܐ ܩܐ ܟܗܢܐ ܕܡܪܥܝܬܐ ܕܝܢ ܗܘܐ ܐܢܐ ܘܩܐ ܟܗܢܘܬܐ ܟܠܢܐܝܬ. ܝܥܢܝ ܒܝܗܒܐ ܬܢܝ ܗܘܐ ܐܢܐ ܠܐܟܐ ܝܘܢ، order ܐܢܐ ܒܝܗܒܢ ܠܗܘܢ ܘܐܢܐ in charge ܝܘܢ. ܥܒܕ ܠܗ، ܐܚܟܝ، exactly. ܝܥܢܝ ܠܐ ܒܩܪܢ ܡܢܘܟܘܢ ܡܘܕܝ ܝܠܗ ܕܘܙ، ܡܘܕܝ ܝܠܗ ܚܠܛܐ ܩܐ ܚܫܬܐ ܕܠܩܕܡܐ. ܥܒܕ ܠܗ ܗܕܟ. ܐܕܝܐ ܐܢܝ ܐܢܫ̈ܐ ܕܩܕ ܡܬܘܝܐ ܠܗ ܓܘ ܕܐܗܐ ܬܢܚ Central Committee. ܓܘ ܣܝܥܬܐ ܕܠܐܪܣܐ ܓܘ ܡܬܒܐ. ܝܢܐ ܚܙܡܢ̈ܐ ܕܓܢܗ، ܝܢ ܝܢܐ ܕܐܟܝ ܕܐܢܐ ܒܝܕܥܝܐ ܝܘܢ، Central Committee. Okay. ܕܐܟܝ ܕܐܢܐ ܒܝܕܥܝܐ ܝܘܢ، ܡܪܝ ܐܒܐ، ܚܣܝܘܬ ܡܪܝ ܐܒܐ ܓܢܗ ܗܘܝܐ ܝܠܗ ܒܚܝܐ ܓܘ ܬܘܪܠܟ ܩܡ ܥܕܢܐ، ܠܐ ܝܠܗ؟ ܐܒܗ̈ܬܐ ܚܝܐ ܓܘ ܡܘܕܣܬܘ. ܓܘ ܡܘܕܣܬܘ ܟܐ ܚܝܝ ܗܘܘ. ܘܝܕܥܝ ܠܗܘܢ ܚܕܟܡܐ ܐܢܫ̈ܐ، ܝܥܢܝ ܓܘܪܘܣܐ ܝܠܗ ܬܡܐ. ܠܐ ܝܕܥܝ ܐܢܫ̈ܐ، ܐܝܢܐ ܠܐ ܝܗܘܐ ܒܠܕ ܒܐܢܫ̈ܐ ܐܝܟ ܕܝܠܗ ܩܫܐ ܕܡܪܥܝܬܐ، ܐܝܟ ܕܝܠܗ ܚܘܪܕܩܢܐ ܕܡܪܥܝܬܐ. ܠܐ ܝܠܗ ܒܣ ܒܠܕ ܒܝܗ. ܐܦܢ ܣܒܒ ܗܘ ܝܗܘܐ ܫܝܟܓܘ ܓܘܪܘܣܐ ܝܠܗ، ܬܡܐ ܩܪܝܐ ܝܠܗ، ܘܡܢ ܬܡܐ ܚܝܫܐ ܝܠܗ ܠܪܘܡ ܩܪܝܐ. ܐܢܝ ܫܢ̈ܐ ܐܚܪ̈ܝܐ ܐܒܗ̈ܬܐ transfer ܥܒܕܐ ܝܢܐ ܡܢ ܫܝܟܓܘ ܒܚܝܐ ܝܢܐ ܓܘ ܡܕܝܢܬܐ ܕܡܘܕܣܬܘ. ܥܡܝܬܘܗ، ܚܕ ܡܢ ܗܕܝܐ ܡܢܝܚ ܠܗ، ܐܠܗܐ ܡܢܚ ܠܗ، ܪܒܐ ܒܪܝܟܬܐ ܒܟܬܐ ܠܘܣܐ، ܘܐܚܪܬܐ ܐܢܝ ܬܪܝ ܚܬܘ̈ܬܐ ܓܘ ܬܘܪܠܟ ܚܝܝ ܗܘܘ. ܐܕܝܐ ܐܗܐ committee ܒܪܝܐ ܠܗ، ܠܐ ܒܘܩܪܐ ܡܢܘܟܘܢ. ܘcommittee ܚܫ ܠܗ ܠܩܕܡܐ، ܫܘܠܢ̈ܐ ܦܠܝܛ ܠܗܘܢ ܛܒܐ، ܝܢ ܫܘܠܢ̈ܐ ܦܠܝܛ ܠܗܘܢ ܥܠ ܥܕܬܐ ܚܣܪܐ ܚܕ ܕܘܟܬܐ؟ ܓܘ ܕܗܘ ܚܪܡܫܐ ܕܠܐܪܣܐ، ܩܕܝܫܘܬܐ ܐܬܐ ܠܗ ܩܐ ܦܬܚܬܐ ܕܠܐܪܣܐ. ܡܪܝ ܐܒܐ ܐܚܪܢܐ ܐܦܣܩܘܦܐ ܚܕܬܐ ܕܝܢ ܝܗܘܐ. ܒܬܚܢܐ ܟܠ ܥܘܡܪܐ ܡܢ ܕܐܢܝ ܚܡܫܐ ܥܘܡܪ̈ܢܐ ܫܩܠ ܠܗܘܢ 50,000 ܕܘܠܪ̈ܐ ܡܢܗ ܩܐ ܠܐܪܣܐ. ܬܡܐ ܚܕ ܕܪܝܐ ܨܠܝܒܐ ܥܒܝܕܐ ܝܗܘܐ، ܡܢܕܝܢ̈ܐ ܥܒܝܕܐ ܝܗܘܐ ܩܐ ܙܒܢܬܐ، raffle ticket، ܚܕ ܕܪܝܐ ܙܘܙ̈ܐ ܓܡܥ ܠܗܘܢ. ܚܕ ܥܠܡܐ ܨܦܝܝ ܐܬܝܐ ܝܗܘܐ. ܫܒܘܩ ܡܢ ܕܐܗܐ ܡܢ ܐܢܫ̈ܐ ܛܠܒ ܠܗܘܢ، ܐܢܫ̈ܐ ܟܠ ܒܥܝ ܝܗܒܠ ܕܝܢܐ، ܝܢ ܝܗܒܠ ܚܘܪܝܐ ܕܒܚܬܐ ܟܠ ܒܥܝ، ܐܝܬ ܗܘܐ ܐܢܫ̈ܐ ܠܗܘܢ 50,000 ܒܕܝܢܐ، ܐܝܬ ܗܘܐ ܐܢܫ̈ܐ ܐܝܬ ܗܘܐ 10,000 ܒܗܕܟܐ ܕܒܚܬܐ. So ܐܢܐ ܒܬܚܪܢ ܐܝ ܒܨܘܪܬܐ ܚܕ 600، ܐܝ ܒܨܘܪܬܐ ܗܘ ܪܡܫܐ ܦܝܫ ܠܗܘܢ ܡܘܩܡܐ. ܠܪܨܐ ܬܙܐ ܫܘܪܝܬܐ ܝܗܘܐ، ܒܪܩܠܗ ܪܒܐ ܚܝܠܢܐ ܝܗܘܐ، ܪܒܐ ܐܢܫ̈ܐ ܒܕܒܩܐ ܗܘܘ، ܘܓܘܓ ܠܗܘܢ ܒܕܐܗܐ ܐܘܪܚܐ ܐܢܐ ܬܓܘܢܩܐ ܩܐ، ܘܟܠ ܫܢܬܐ ܒܚܙܝܐ ܝܘܚ ܐܚܘܠܬ ܚܪܒܐ ܗܘܝܐ. ܝܥܢܝ ܒܬܚܪܢ ܗܪ ܐܢܐ ܬܪܝ ܓܘܢܩ̈ܐ، ܚܕ ܡܢܗ ܒܙܘܕܐ ܗܘܐ ܠܗ ܟܬܪܐ ܩܕ، ܩܐ ܚܕ ܝܠܗ ܓܘܢܩܐ، office، ܦܪܝܕܘܢ ܘܪܕܐ، ܟܝܐ ܕܡܝ̈ܐ، ܟܝܐ ܫܚܢܐ ܕܝܠܗ ܓܘ ܦܬܗ. ܩܐ ܚܕ ܒܟܬܐ ܒܥܝܐ ܕܐܟܝ ܐܬܘܪ̈ܝܐ ܡܚܝܐ ܠܗ ܓܘ ܪܫܗ. ܩܐ ܚܕ ܒܟܬܐ ܐܚܪܬܐ ܡܡܛܝܐ ܠܡܘܬܐ. ܐܢܐ ܡܢܕܝ ܐܡܪܚ ܗܘܐ ܩܬܗ، ܐܝܢܐ ܐܘܢ أصلاً ܗܪ ܗܝܟ ܫܡܥ ܟܣܝ ܡܪܐ. ܐܝܢܐ ܗܘ ܡܢܕܝ ܕܝܠܗ ܥܒܕܐ ܝܠܗ. ܐܢܐ ܟܬܪܐ ܟܠܗ ܒܘܬ ܕܐܗܐ ܡܘܕܝ ܝܠܗ ܥܕܬܐ ܫܘܪܐ ܠܗ ܒܢܘܐܠܐ. ܢܝܚܐ ܢܝܚܐ ܒܒܨܪܐ ܒܝܕܥܝܐ ܕܐܟܝ. ܘܐܢܐ ܗܪ ܗܘܐ ܠܗܘܢ ܥܕܬܐ ܙܝܢܐ ܩܒܘܠܐ. ܚܕ ܫܢܬܐ، ܬܪܝ ܫܢ̈ܐ، ܬܠܬ ܫܢ̈ܐ، ܐܪܒܥ ܫܢ̈ܐ، ܚܪܬܐ ܐܚܪܢܐ ܒܕܘܙܘܬܐ، ܠܝܛܢ ܕܐܟܝ ܦܝܫ ܠܗ ܡܘܪܝܙܬܐ، ܒܓܢܗ ܐܬܐ ܠܗܘܢ ܟܣ ܡܪܝ ܐܘܝܢ، ܐܘ ܡܪܝ ܐܘ ܩܪܝܐ ܠܗ ܩܕ ܐܬܐ ܠܗܘܢ ܒܚܫܒܬܐ resignation ܕܝܗܒ ܠܗ استعفاء، ܩܕ ܐܚܪܢܐ ܟܠܗ ܗܘ ܙܘܙ̈ܐ ܕܐܢܝ ܫܢ̈ܐ ܦܠܚܬ ܗܘܐ ܠܐܪܨܐ، ܗܘ ܙܘܙ̈ܐ ܕܐܝܬ ܗܘܐ، ܘܐܘܦ ܬܪܝ ܝܪ̈ܚܐ ܠܐܪܨܐ ܠܐ ܒܪܐ ܘܒܚܫܒܬܐ ܚܫܬܐ ܗܘܐ ܩܐ ܒܢܟܐ، ܡܢ ܚܕ ܚܘܫܒܢܐ ܐܚܪܢܐ ܡܘܬܝ ܠܗܘܢ ܙܘܙ̈ܐ ܓܘ ܠܐܪܨܐ ܩܕ ܠܐ ܫܩܠܐ ܗܘܐ ܠܗ ܚܕܟܡܐ ܡܢܗ. ܐܕܝܐ ܟܬܪܐ ܒܝܠ ܩܫܐ ܕܡܪܥܝܬܐ ܘܐܦܣܩܘܦܐ، ܡܐܝܟܐ ܫܪܘܝܐ ܝܠܗ؟ ܐܝܡܢ ܕܐܢܐ ܡܢܕܝܢ̈ܐ ܥܒܕ ܠܗܘܢ ܡܝܩܪܢܝܢܘܣ، ܠܐ ܝܗܘܐ ܚܕ ܡܢܕܝ ܣܢܝܐ، ܒܝܕܥܝܐ ܕܐܟܝ ܚܕ ܡܪܥܝܬܐ ܓܪܘܣܐ ܓܘܪܬܐ ܡܢܕܝ. Plus ܕܐܗܐ ܐܚܘܠ ܕܠܐܪܨܐ ܕܗܕܟܐ ܚܘܙܕܓܐ ܩܘܒܠ ܠܗ. ܪܒܐ ܓܗ̈ܐ ܗܠܒܬ ܦܘܪܦܠܢ ܫܝ ܫܘܚܠܦܐ ܠܐ ܡܘܥܒܕ ܠܗ. ܐܝܡܢ ܕܐܚܪܢܐ ܐܢܐ ܦܪ̈ܨܘܦܐ ܦܠܛ ܠܗܘܢ، ܠܐܪܨܐ ܦܝܫ ܠܗ، ܚܪܓܐ ܕܠܐܪܨܐ ܝܢܐ ܡܢ 45 ܗܠ 50، 55 ܐܠܦ̈ܐ ܝܪܚܐܝܬ. ܝܥܢܝ mortgage ܕܝܗ، payment ܕܝܗ، ܡܢ utilities، ܡܢ ܚܪܓܬܐ ܕܐܝܬ ܠܗ ܚܕ ܐܘܢܐ. So ܐܝ ܝܘܩܪܐ ܒܕܘܙܘܬܐ ܐܚܪܢܐ ܦܝܫ ܠܗ ܡܬܘܩܕܐ ܠܝ. ܣܒܒ ܗܝܟ ܝܘܩܪܐ ܠܐ ܦܝܫ ܠܗ ܝܗܒܐ ܩܐ ܕܝܝ. أصلاً ܠܝܬ ܗܘܐ ܩܬ ܒܩܪܢ ܗܘܐ ܕܐܟܝ ܚܕ ܓܗܐ ܒܕܘܙܘܬܐ. ܐܝܢܐ ܚܪܬܐ ܕܚܪܬܐ ܐܗܐ ܙܝܢܐ ܟܡܐ ܓܗ̈ܐ ܡܘܚܫܚ ܠܢ ܩܕ ܐܗܐ ܡܢܕܝ ܓܠܛܐ ܒܐܙܠܐ ܝܠܗ. ܐܝܢܐ ܗܝܟ ܦܨܘܠܬܐ ܩܐ ܡܪܝܙܬܐ ܠܐ، ܡܕܪܣܬܐ ܠܐ ܫܩܠ ܠܗ. ܗܠ ܕܐܢܝ ܒܓܢܗ ܓܪܫ ܠܗܘܢ ܐܝܕܐ. So ܚܪܬܐ ܐܗܐ ܡܢܕܝ ܐܚܪܢܐ ܡܪܥܝܬܐ ܒܘܪܒܙ ܠܗ، ܒܕܐܢܝ ܩܨܬ̈ܐ ܕܗܘܐ ܠܗܘܢ، ܒܐܬܝܬܐ ܕܡܪܝ ܐܘ ܪܒܐ ܓܗ̈ܐ ܠܐܪܨܐ ܘܗܡܙܡܬܐ ܪܒܐ ܒܣܟܪܢܘܬܐ ܘܡܢܚܣܬܐ ܕܐܢܫ̈ܐ، ܒܬܚܪܢ ܚܕ ܓܗܐ ܩܐ ܥܐܕܐ ܕܕܢܚܐ ܝܗܘܐ. ܚܕ ܕܪܐ disappoint ܥܒܕ ܠܗܘܢ ܐܢܫ̈ܐ، ܡܪܥܝܬܐ ܒܨܪܐ، ܗܕܡܝܘܬܐ ܒܨܪܐ، ܘܐܚܢܝ ܟܠ ܐܗܐ ܙܘܙ̈ܐ ܓܪܓ ܡܝܬܚ ܠܗ. ܘܐܡܝܪܗ ܩܬܝ ܐܫܟܪܐ، ܩܫܐ ܓܡܝܠ، ܐܢܬ ܡܢ ܗܕܡܐ ܕܡܝܬ ܠܘܟ، ܡܢ ܒܢܝ̈ ܡܪܥܝܬܘܟ ܬܘܪ ܠܟ، ܒܚܕ ܐܘܪܚܐ ܪܒܐ ܗܕܟܐ ܒܪܘܙܬܐ، ܕܠܐ ܣܦܪܬܐ ܡܢ ܚܣܝܘܬܐ، ܓܪܓ ܡܝܬܘܢ. ܐܡܝܪܝ ܟܣܝ، ܟܠ ܗܘܦܪܟܝܐ ܕܐܙܠܝܬܘܢ ܐܠܗ، ܚܘܫܘܢ ܫܝܟܓܘ، ܕܝܘܪܘܦ، ܕܐܘܣܬܪܠܝܐ، ܐܝܡܢ ܚܕ ܥܘܡܪܐ ܦܝܫܐ ܝܠܗ ܙܒܝܢܐ ܓܘ ܚܕ ܗܘܦܪܟܝܐ، ܟܠ ܐܢ ܥܘܡܪ̈ܢܐ ܫܪܟܝ ܓܘ ܝܗܒܠܬܐ ܕܦܝ، ܠܐ ܐܚܟܝ ܚܕ ܥܘܡܪܐ ܝܗܒܠ. ܐܡܝܪܝ ܚܙܝ ܥܘܡܪܐ مثلاً ܡܪܝ ܐܢܕܪܝܘܣ ܓܘ ܫܝܟܓܘ 5 ܡܠܝܘܢ ܝܠܗ. ܐܡܝܪܝ ܐܝܢܐ ܟܠ ܐܢ 14، 15 ܡܪܥܝܬ̈ܐ ܕܗܕܝܐ ܐܣܝܪ̈ܐ ܝܢܐ ܒܡܪܝ ܦܘܠܘܣ، ܚܣܝܘܬܐ ܕܡܪܝ ܦܘܠܘܣ، ܟܐ ܫܪܟܝ ܓܘ، ܐܡܝܪܗ ܠܐ. ܐܡܝܪܗ ܐܢܐ ܡܢܕܝ ܠܐ ܥܒܕܢ. ܗܝܟ ܚܕ ܥܘܡܪܐ ܕܠܐ ܝܗܒܠ ܩܐ ܕܝܘܟܘܢ، ܐܢܬ ܡܝܬ ܠܘܟ ܘܡܪܥܝܬܘܟ، ܒܚܕ ܐܘܪܚܐ ܪܒܐ ܠܐ ܫܦܝܪܬܐ، ܐܡܪܐ ܗܘܐ ܩܐ ܗܕܡ̈ܐ. So ܝܠܗ ܦܠܚ ܚܕ ܝܘܩܪܐ، ܐܗܐ ܙܘܙ̈ܐ ܡܐܝܟܐ ܡܝܬܚ ܠܗ. ܓܘܪܒ ܠܢ ܕܘܙ ܡܚܝܠܝ ܚܝܠܐ، ܡܢ ܬܡܐ ܟܠ ܫܢܬܐ، ܓܘܪܐ ܢܝܚܐ ܢܝܚܐ ܗܘܝ ܨܘܪܐ ܐܢܫ̈ܐ ܒܕܝܪܐ. ܐܢܐ ܒܓܢܝ ܗܡܫܐ ܒܫܩܠܐ ܟܠܗ ܐܝ ܓܢܗܐ ܠܓܢܝ ܒܘܬ ܚܛܪ ܩܕ ܐܚܟܝ ܓܪܒܢ ܚܕ ܡܢ ܘܪܐ ܒܕܘܙܘܬܐ ܚܣܝܘܬܐ ܩܕ ܚܕ ܐܢܫܐ ܠܐ ܡܬܐ ܠܟܐ ܐܠܗ. ܪܒܝ، ܠܐܟܐ ܒܐܬܝܢ ܐܢܐ ܚܕܟܡܐ ܐܢ ܦܣܣܐ ܝܗܒܝܬܘܢ ܗܘܐ ܠܝ ܡܟܠܢ ܗܘܐ ܠܘܟܘܢ. ܐܚܬܘܢ ܫܘܪܐ ܠܘܟܘܢ ܒܪܥܝܐ ܗܘܝܬܐ ܓܘ ܥܘܡܪܐ ܕܡܪܝ ܐܕܝ، ܓܘ ܬܘܪܠܟ. ܡܢ ܚܕ ܕܪܓܐ ܪܒܐ ܪܒܐ ܐܠܬܚܬ، ܐܢܐ ܓܢܝ ܒܝܕܥܝܐ ܝܘܢ ܣܗܕܐ ܝܘܢ ܩܕ ܡܪܥܝܬܐ ܕܡܪܝ ܐܕܝ ܝܗܘܐ ܪܒܐ ܙܒܘܢ ܓܘ ܬܘܪܠܟ. ܐܝܕܢ ܐܚܢܢ ܐܬܐ ܠܢ ܘܚܙܐ ܠܢ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܟܡܐ ܙܒܘܢ ܝܠܗ ܓܘ ܬܘܪܠܟ، ܪܒܐ ܥܓܒܚ ܗܘܐ. ܘܐܚܬܘܢ ܐܬܐ ܠܘܟܘܢ، ܡܘܬܝܐ ܠܘܟܘܢ ܥܠ ܚܕ ܕܪܓܐ ܪܒܐ ܒܘܫ ܓܘܪܬܐ، ܡܘܬܝܐ ܠܘܟܘܢ ܪܒܐ ܒܘܫ ܥܠܝܬܐ. ܒܚܕ ܕܘܟܬܐ ܕܩܕ ܚܫ ܠܘܟܘܢ، ܐܪܥܐ ܙܒܝܢܐ ܠܘܟܘܢ، ܠܐܪܨܐ ܡܘܒܢܝܐ ܠܘܟܘܢ ܬܡܐ. ܗܠ ܐܦܣܩܘܦܢ ܠܐܟܐ ܐܬܐ ܠܗ ܘܐܘܢ، ܝܥܢܝ ܥܘܡܪܐ ܕܡܪܝ ܐܕܝ ܥܒܪܗ ܓܘ ܬܚܘܬ ܚܘܟܡܐ ܕܐܦܣܩܘܦܐ ܕܗܘܦܪܟܝܐ ܕܟܠܝܦܘܪܢܝܐ ܡܪܝ ܐܘܐ. ܡܢܕܝܢ̈ܐ ܪܒܐ ܨܦܝܝ ܠܐ ܚܫܘܢ ܠܩܕܡܐ. ܒܕܗܘ ܦܨܠܐ ܕܫܘܚܠܦܐ ܕܩܕ ܡܘܝܐ ܠܗ ܐܦܣܩܘܦܐ ܓܘ ܕܐܗܐ ܗܘܦܪܟܝܐ، ܡܢܕܝܢ̈ܐ ܫܦܝܪ̈ܐ ܠܐ ܚܫܘܢ ܠܩܕܡܐ. ܡܩܡܬܐ ܕܙܘܝܙܐ ܗܘܐ ܝܢ ܡܘܓܪܟ ܬܢܝ ܡܢܬܝܬܐ ܕܡܪܥܝܬܐ ܠܐ ܚܫܠܗ ܪܒܐ ܒܘܫ ܨܦܝܝ ܠܩܕܡܐ، ܗܠ ܐܕܝܐ ܡܘܕܟܪܘܟܘܢ ܩܫܐ ܓܢܪܕ ܒܐܬܝܐ ܝܠܗ ܡܢ ܐܘܣܬܪܠܝܐ. ܐܬܝܬܐ ܕܐܘܢ ܡܝܐ ܝܠܗ ܚܕ ܫܘܚܠܦܐ ܨܦܝܝ، ܝܢ ܚܕ ܫܘܚܠܦܐ ܒܘܫ ܚܪܒܐ، ܩܕ ܡܪܥܝܬܐ ܠܐܟܐ، ܐܚܢܢ ܠܐܟܐ ܣܗܕ̈ܐ ܝܘܚ ܗܘܐ، ܩܕ ܒܐܬܝܐ ܝܠܗ ܩܐ ܚܕ ܫܘܚܠܦܐ ܩܕ ܒܘܫ ܨܦܝܝ ܥܒܕ ܠܗ ܥܕܬܐ ܝܢ ܒܘܫ ܕܘܙܘܬܐ ܡܢܦܠ ܠܗ. ܕܘܙܘܬܐ ܐܚܪܢܐ ܐܬܝܬܐ ܕܪܒܝ ܩܫܐ ܓܢܪܕ ܠܙܪ ܡܢ ܐܘܣܬܪܠܝܐ ܒܬ ܗܘܝܐ ܩܘܪܒܐ ܒܫܢܬܐ 2000 ܘ، ܡܕܐ 11، 12، not exactly. ܐܚܪܢܐ ܦܚܠܬܐ، ܠܝܬ ܗܘܐ ܠܢ ܒܣ ܩܫܐ ܠܐܟܐ ܩܕ ܡܢ ܐܘܣܬܪܠܝܐ ܐܬܝ ܗܘܐ؟ ܐܬܐ ܠܗ، ܚܣܝܘܬܗ ܡܘܕܥ ܠܗ ܩܬܝ ܐܝܡܢ ܡܘܝܐ ܠܗ، ܐܡܝܪܗ ܩܕ ܩܫܐ ܓܢܪܕ ܐܬܐ ܠܗ ܩܐ ܐܫܬܐ ܝܪ̈ܚܐ، ܩܕ ܥܒܕ ܡܕܒܪܢܘܬܐ ܩܐ ܥܠܝܡ̈ܐ ܘܥܠܝܡ̈ܬܐ، ܩܐ ܐܫܬܐ ܝܪ̈ܚܐ ܒܕܥܪ ܠܗܘܦܪܟܝܐ ܕܝܗ. ܣܒܒ ܐܚܪܢܐ ܡܘܕܥ ܠܗ ܩܬܝ ܟܡܐ ܒܣ ܡܨܝܢܐ ܝܠܗ، ܐܚܪܢܐ ܐܝܟ ܐܦܣܩܘܦܐ ܡܘܕܥ ܠܗ ܩܬܝ. ܝܥܢܝ ܠܐܟܐ ܠܐ ܝܠܗ ܒܫܪܪܐܝܬ ܡܢܘܟܘܢ ܗܡܙܘܡܐ. Well، ܡܪܝ ܐܘܐ ܐܡܝܪܗ ܩܬܝ ܩܐ ܐܫܬܐ ܝܪ̈ܚܐ ܒܬ ܐܬܐ. ܩܐ ܐܫܬܐ ܝܪ̈ܚܐ ܘܐܚܢܢ ܒܚܙܝܐ ܝܘܚ ܟܡܐ ܫܢ̈ܐ. ܠܐ، ܐܚܢܢ ܗܕܝܐ ܐܚܪܢܐ ܚܪܬܐ ܦܝܫܐ ܪܫܝܡܐ ܩܫܐ ܪܘܫܡܝܐ. ܒܝܬܘܬܗ ܕܡܝܘ ܝܠܗ ܠܐܟܐ، ܒܝܬܐ ܒܙܒܢܐ ܠܐܟܐ، ܬܪܝ ܒܬܘ̈ܬܐ ܒܙܒܢܐ ܘܒܪܝܐ ܝܢܐ ܠܐܟܐ. ܩܐ ܦܝܫܬܐ ܠܐ ܝܢܐ ܐܫܬܐ ܝܪ̈ܚܐ. ܗܐ، ܐܬܐ ܠܗ ܐܝܢܐ ܠܐ ܒܕܘܙܘܬܐ، ܐܝܢܐ ܚܪܬܐ ܠܐ، ܐܗܐ ܡܢܕܝ ܗܠܒܬ ܚܣܝܘܬܗ ܩܐ ܥܠܡܐ ܡܘܕܥ ܠܗ، ܓܘ ܦܪܣ ܚܙܘܐ ܡܘܕܥ ܠܗ، ܩܐ ܕܝܢ ܓܡܥܝܬ̈ܐ ܪ̈ܫܡܝܐ ܡܘܕܥ ܠܗ، ܐܝܬܢ ܓܘ دقيقة ܓܘ minute. ܩܕ ܩܐ ܡܬܚܐ ܕܟܡܐ ܝܪ̈ܚܐ، ܐܫܬܐ ܝܪ̈ܚܐ ܙܘܕܐ ܒܨܘܪܐ، ܚܪܬܐ ܐܚܪܢܐ ܡܘܪܝܚܐ ܠܗ، ܚܪܬܐ ܐܚܪܢܐ ܠܐ ܒܬ ܐܬܐ، ܚܪܬܐ ܫܡܥ ܠܢ ܩܕ ܒܝܬܐ ܒܫܩܠܐ ܝܢܐ ܟܠܦܬܗ ܐܬܐ ܠܗ ܘܦܝܫ ܠܗ ܩܫܐ ܓܢܪܕ ܠܐܟܐ. ܟܠ ܕܐܟܝ ܕܗܘܝܐ ܐܚܪܢܐ مثلا ܣܪܬܐ ܝܠܗ ܒܝܬ ܥܕܬܐ، ܒܝܬ ܚܣܝܘܬܐ ܕܐܦܣܩܘܦܐ. ܩܫܐ ܓܢܪܕ ܗܕܝܐ ܝܠܗ ܩܫܐ ܪܘܫܡܝܐ ܓܘ ܗܘܦܪܟܝܐ ܕܟܠܝܦܘܪܢܝܐ، ܬܚܘܬ ܡܕܒܪܢܘܬܐ ܕܚܣܝܘܬܐ ܕܡܪܝ ܐܘܐ ܪܘܠ. ܡܘܕܝ ܥܘܡܪܐ؟ ܥܘܡܪܐ ܐܚܪܢܐ ܫܘܚܠܦܐ ܗܘܝܐ ܝܗܘܐ، ܝܗܘܐ ܩܕܡܬܐ ܡܘܫܬܪܢ ܐܚܟܝ ܩܐ ܥܠܝܡ̈ܐ، ܚܪܬܐ ܐܝܡܢ ܩܫܐ ܫܡܠܝ ܬܡܪܣ، ܟܗܢܐ ܕܥܘܡܪܐ ܕܡܪܝ ܙܝܥܐ، ܐܚܪܢܐ ܐܘܦ ܐܘܢ ܗܘܠܬܐ ܐܚܪܢܐ ܚܕܟܡܐ ܗܘܠܬܐ ܪܒܐ ܓܙܢܐ ܗܘܝܐ ܝܢܐ، ܚܕ ܥܕܢܐ ܒܬ ܐܬܝܐ ܐܘܦ ܐܢܝ ܦܠܛܝ ܠܦܬܐ. ܐܚܪܢܐ ܩܫܐ ܓܢܪܕ ܦܝܫܐ ܝܠܗ ܡܘܬܝܐ ܠܫܘܦܗ. ܐܘܢ ܦܠܛܐ ܝܠܗ ܝܗܒܠ ܫܪܡܘܬܐ ܩܐ ܥܕܬܐ ܥܬܝܩܬܐ، ܩܫܐ ܫܡܠܝ، ܓܢܪܕ ܦܝܫܐ ܡܘܬܝܐ ܠܫܘܦܗ. ܚܪܬܐ ܓܘ ܕܐܢܝ ܥܕܢܬ̈ܐ ܐܚܪ̈ܝܐ ܫܡܥ ܠܝ ܩܕ ܩܫܐ ܓܢܪܕ ܡܢ ܡܪܝ ܙܝܥܐ ܫܘܚܠܦܐ ܠܗ ܠܥܘܡܪܐ ܕܡܪܝ ܐܕܝ ܓܘ ܬܘܪܠܟ، ܘܩܫܐ ܕܥܘܡܪܐ ܕܡܪܝ ܐܕܝ ܕܝܗܘܐ ܡܘܬܝܐ ܠܫܘܦܝ ܩܫܐ ܐܦܪܝܡ ܫܘܢܝܐ ܠܗ ܠܣܢ ܦܪܢܣܝܣܟܘ، ܩܫܐ ܕܣܢ ܦܪܢܣܝܣܟܘ ܝܘܫܝܥ ܐܘܪܗܡ ܫܘܢܝܐ ܠܗ ܠܥܘܡܪܐ ܕܡܪܝ ܙܝܥܐ. ܐܢܐ ܬܠܬܐ ܫܘܚܠܦ̈ܐ. ܐܢܐ ܫܘܚܠܦ̈ܐ ܝܗܘܐ ܐܢܢܩܝܐ ܓܪܓ ܦܝܫܝ ܗܘܘ ܥܒܝܕܐ ܝܢ؟ ܒܕܘܙܘܬܐ ܩܐ ܥܕܬܐ، ܩܐ ܬܚܡܢܬܐ ܕܝܗ، ܬܚܡܢܬܐ ܝܠܗ ܪܒܐ ܦܫܝܛܬܐ. ܩܕ ܐܚܟܝ ܩܡ ܐܘܪܚܐ ܕܩܫܐ ܓܡܝܠ ܟܠܝ ܒܐܢܝ ܫܘܚܠܦ̈ܐ، ܩܕ ܗܕܡ̈ܐ ܕܩܫܐ ܠܐ ܙܝܕܝ، ܩܕ ܐܢܝ ܫܘܚܠܦ̈ܐ ܬܚܡܢܬܐ ܕܐܢܫܐ ܓܪܫܝ ܠܗ ܬܢܫܢ ܐܢܫܐ، ܘܐܢ ܗܕܡ̈ܐ ܕܐܝܬ ܠܝ ܕܩܕ ܕܥܪ ܠܥܕܬܐ. ܐܢܝ ܫܘܚܠܦ̈ܐ ܐܚܟܝ ܩܐ ܕܐܢܝ ܫܒܥܐ ܬܠܬܐ ܥܘܡܪ̈ܢܐ ܦܝܫ ܠܗܘܢ ܚܒܝܛܐ ܓܘ ܚܕܕܐ، ܡܪܥܝܬܐ ܚܒܝܛܐ ܓܘ ܚܕܕܐ، ܒܘܩܪܐ ܪܒܐ ܡܢ ܗܕܡ̈ܐ ܐܬܝܐ ܝܢܐ ܩܐ ܐܦܣܩܘܦܐ. ܢܝܫܐ ܝܗܘܐ ܐܚܟܝ ܡܟܠܝܬܐ ܕܥܘܡܪܐ ܕܡܪܝ ܓܝܘܪܓܝܣ ܘܡܟܠܝܬܐ ܡܢ ܚܠܡܬ. ܡܢ ܩܕܡ ܐܬܚ ܥܠ ܕܐܗܐ ܥܘܡܪܐ ܕܡܪܝ ܓܝܘܪܓܝܣ، ܒܥܝܢ ܚܙܢ ܓܘ 2014 ܡܘܕܝ ܬܦܩ ܠܗ، ܡܘܕܝ ܗܘܐ ܠܗ ܓܘ ܕܐܗܐ ܡܘܓܟ ܬܢܝ ܗܘܦܪܟܝܐ، ܩܕ ܬܢܚ property ܕܠܐܪܨܐ، ܐܘܢܐ ܕܠܐܪܨܐ ܝܢ ܥܘܡܪܐ ܕܠܐܪܨܐ ܬܢܚ ܬܡܐ، ܢܝܚܐ ܢܝܚܐ ܒܪܫ ܗܘܐ ܩܐ ܒܢܟܐ ܫܩܠܐ ܗܘܐ ܠܗ، ܝܥܢܝ ܙܘܙ̈ܐ ܠܐ ܗܘܐ ܒܣ ܡܛܝܐ ܩܕ ܫܩܠܝ ܗܘܐ ܠܗ ܡܝܕܘ. ܡܘܕܝܐ ܠܝ، ܗܐ. So ܐܝ ܐܚܪܢܐ ܒܥܕܢܐ ܡܘܕܝܐ ܠܝ ܒܚܫܒܬܝ. ܐܝܢܐ ܐܢܐ ܐܗܘܠܬܐ ܕܪܒܝ ܩܫܐ ܓܢܪܕ ܡܢ ܩܕ ܐܬܐ ܠܗ ܘܚܪܬܐ ܡܢ ܥܠܝܡܘܬܐ ܦܝܫܬܐ ܡܫܬܐܠܢܬܐ ܕܟܗܢܐ ܪܫܡܝܐ ܩܐ ܡܪܝ ܙܝܥܐ، ܡܪܥܝܬܐ ܒܘܫ ܓܘܪܬܐ. ܚܪܬܐ ܗܘܝܐ ܝܠܗ secretary ܕܐܦܣܩܘܦܐ، ܢܛܪܐ، ܗܡܙܡܢ ܒܫܡܐ ܕܐܦܣܩܘܦܐ. ܚܪܬܐ ܗܘܝܐ ܝܠܗ ܡܫܬܐܠܢܐ ܥܠ ܚܕ ܚܘܪܙܐ ܕܡܒܨܪܬܐ ܕܕܝܢܐ ܕܗܘܦܪܟܝܐ، ܘܡܫܬܐܠܢܐ ܕܪܙܐ ܕEnglish، ܘܥܠܝܡܘܬܐ ܟܠܗ ܦܝܫܐ ܝܠܗ ܣܘܦܝܬܐ ܒܐܝܕܗ. ܕܘܣ ܚܕ ܕܪܝܐ، ܒܐܢܝ ܡܢܕܝܢ̈ܐ ܥܕܬܐ ܒܘܫ ܢܘܠܗ ܡܢ ܕܩܕܡ ܐܬܝ ܗܘܐ ܩܫܐ ܓܢܪܕ. ܩܡܘ ܐܗܐ ܐܚܪܢܐ ܩܐ ܥܠܝܡ̈ܐ ܒܘܫ ܡܠܘܦܐ ܗܘܐ، ܒܘܫ، ܡܘܫ ܬܢܝ، ܐܝܬ ܗܘܐ ܥܕܢܐ ܩܕ ܒܘܫ ܙܘܕܐ ܡܬܝ ܗܘܐ ܡܢ ܥܠܝܡ̈ܐ ܩܕ ܗܕܪܝ ܠܗܘܢ ܡܘܫ ܬܢܝ ܩܐ ܥܕܬܐ. ܐܝܡܢ ܡܘܬܒ ܠܗ ܠܫܢܐ English ܪܙܐ ܘܚܪܬܐ ܥܠܝܡ̈ܐ ܟܠܗ ܓܪܝܫܐ ܠܗ ܗܕܡ̈ܐ ܣܝܥܬܐ ܕܙܡܪ̈ܐ ܓܘ ܕܐܗܐ ܠܫܢܐ English. ܘܚܪܬܐ ܗܘ ܪܙܐ English ܢܝܚܐ ܢܝܚܐ ܢܘܠܗ، ܡܢ 300 400 ܝܠ̈ܐ ܫܘܪܐ ܠܗ ܒܝܗ ܢܘܠܗ، ܦܝܫ ܠܢ ܠܝܡ̈ܐ ܡܢ ܪܒܐ ܕܘܟܢ̈ܐ. ܐܢܐ ܟܡܐ ܓܗ̈ܐ ܐܗܐ ܗܘܐ ܕܪܝܐ ܠܝ ܒܝܕ ܐܦܣܩܘܦܐ، ܠܐ ܦܝܫ ܠܝ ܫܡܝܥܐ ܒܫܡܥܐ ܝܘܢ. ܩܕ ܐܗܐ ܗܘܐ ܠܗ ܚܪܬܐ ܗܘ ܪܙܐ ܢܘܠܗ. ܐܢ ܗܕܡ̈ܐ ܕܣܝܥܬܐ ܕܙܡܪ̈ܐ ܐܝܬ ܗܘܐ ܠܢ ܟܣܠܝ ܓܘ ܥܘܡܪ̈ܢܐ ܐܚܪ̈ܢܐ ܚܫ ܠܗܘܢ ܦܝܫ ܠܗܘܢ ܟܣ ܩܫܐ ܓܢܪ ܕܝܗܘܐ ܚܕܬܐ ܥܠܝܡܐ ܒܫܡܐ ܐܚܪܢܐ ܚܕܬܐ ܐܬܝܐ ܐܢܫܐ ܚܕܬܐ ܒܘܫ ܦܝܫܐ ܚܘܪܕܝܐ. ܚܪܬܐ ܬܡܐ ܕܢܘܠܗ ܗܘ ܪܙܐ ܐܢ ܐܢܫ̈ܐ ܐܚܪ̈ܢܐ ܡܢ ܣܝܥܬܐ ܕܙܡܪ̈ܐ ܦܠܝܛ ܠܗܘܢ، ܡܢ ܥܠܝܡܘܬܐ ܦܠܝܛ ܠܗܘܢ، ܡܢ ܡܕܪܫܬܐ ܦܠܝܛ ܠܗܘܢ. ܠܫܢܐ English ܦܝܫ ܠܗ ܙܘܕܐ ܡܘܦܠܚܐ. ܡܐܟ ܐܚܢܢ 95 ܓܘ ܡܣܘܪܬ ܡܦܠܚܚ ܗܘܐ ܓܘ ܥܠܝܡ̈ܐ، ܓܘ ܡܩܪܝܬܐ. ܐܝܢܐ بالعكس، ܩܫܐ ܓܢܪ ܐܬܐ ܠܗ 95 ܓܘ English ܡܦܠܘܚܐ ܝܗܘܐ. ܐܟܐ ܕܪܝܐ ܙܝܢܐ ܥܒܕ ܠܗ ܒܕܘܙܘܬܐ ܩܕ ܠܚܘܙܕܓܐ ܥܒܕ ܠܗ ܠܣܝܥܬܐ ܕܙܡܪ̈ܐ، ܠܥܠܝܡ̈ܐ، ܠܥܕܬܐ ܟܠܢܐܝܬ. ܢܝܫܐ ܐܗܐ ܗܘܐ ܠܗ ܩܕ ܐܚܢܢ ܥܠܝܡ̈ܐ ܠܒܘܠܐ ܝܘܚ ܥܘܡܪܐ ܕܓܢܢ، ܩܕ ܠܫܢܐ ܕܓܢܢ ܡܫܚܕܚ، ܒܠܫܢܐ ܕܓܢܢ ܡܟܪܙܚ، ܘܒܠܫܢܐ ܕܓܢܢ ܙܡܪ̈ܝܬܢ ܙܡܪܝ ܠܗܘܢ. ܐܢ ܒܥܝܚ ܐܙܠܚ ܥܘܡܪܐ ܕܐܡܪܝܟܝ̈ܐ ܝܢܐ ܛܪܝܐ، ܟܠ ܕܘܟܬܐ ܐܝܬ. ܐܗܐ ܒܘܩܪܐ ܝܗܘܐ ܕܒܢܝ̈ ܡܠܬܢ، ܐܘܡܬܢ ܐܬܘܪܝܬܐ، ܐܗܐ ܝܠܗ ܒܘܩܪܐ ܡܢ ܐܘܡܬܐ ܐܬܘܪܝܬܐ ܩܐ ܚܣܝܘܬܐ ܕܡܪܝ ܐܘܐ. ܝܥܢܝ ܐܢܝ ܬܚܡܘܢܐ ܝܗܘܐ ܩܕ ܐܗܐ ܬܢܚ generation ܚܕܬܐ، جيل ܚܕܬܐ، ܕܐܟܝ ܓܪܘܘܣܐ ܝܢܐ ܓܘ ܐܡܪܝܟܐ ܒܠܫܢܐ English، ܒܝܢܐ ܒܕܐܗܐ ܦܨܠܐ English ܚܒܛܝ ܗܘܘ ܠܗ ܓܘ ܗܝܡܢܘܬܐ ܬܢܚ. ܐܝܢܐ ܒܚܫܒܢ backfire ܥܒܕ ܠܗ. ܣܒܒ ܡܠܬ ܐܗܐ ܡܢܕܝ ܠܐ ܩܒܠܐ ܠܗ. ܠܐ ܝܠܗ ܕܪܩܘܒܠ ܕܗܡܙܡܝ ܚܕ ܪܙܐ ܥܒܕܝ English ܡܢܕܝ، ܐܝܢܐ ܕܪܩܘܒܠ ܝܠܗ ܡܠܬܢ، ܣܒܒ ܐܚܢܢ ܗܕܡ̈ܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܕܝܘܚ ܗܘܐ، ܘܝܘܚ، ܐܢܐ ܕܝܠܝ ܗܕܡܐ ܕܟܠ ܥܕܬܐ ܝܘܢ، ܠܝܬ ܠܝ ܬܦܘܬ ܐܢܐ ܥܕܬܐ ܕܡܕܢܚܐ ܚܕܐ ܥܕܬܐ ܝܠܗ ܒܝܕܥܝܐ ܕܐܟܝ. ܐܝܢܐ ܐܗܐ ܐܘܡܬܢܝܘܬܢ ܐܚܢܢ ܒܕܘܙܘܬܐ، ܡܠܬܢ ܘܝܬܐ ܠܗ ܥܠܬܐ ܩܕ ܐܣܪܐ ܒܝܢ ܒܕܐܗܐ ܐܘܡܬܢܝܘܬܢ، ܒܕܐܗܐ ܠܫܢܢ، ܒܕܐܢܝ ܣܘܓܝܬ̈ܐ ܕܩܕܝܫܘܬܐ ܕܦܛܪܝܪܟܐ، ܨܠܘܬܐ ܩܐ ܡܠܬܢ ܡܘܙܝܕܐ ܠܗ، ܐܗܐ ܡܠܬ ܐܣܝܪܬܐ ܝܠܗ. ܐܝܡܢ ܐܢܝ ܡܢܕܝܢ̈ܐ ܦܝܫ ܠܗ ܫܩܝܠܐ، ܠܫܢܐ ܦܝܫ ܠܗ ܠܐ ܗܡܙܡܐ، ܚܢ ܥܕܬܐ ܩܐ ܡܢܝ ܦܝܫܐ ܝܠܗ؟ ܐܕܝܐ ܒܐܬܝܬܐ ܕܡܪܢ ܩܫܐ ܓܢܪ ܫܘܪܐ ܠܗܘܢ ܐܣܦܪ، ܐܝܟ ܩܐ ܕܝܘܟܘܢ، ܒܙܝܦܐ ܠܚܕ ܓܒܐ ܝܢ ܙܐ ܗܪ ܡܢܗ ܡܢܗ ܒܪܫܬܘܢ ܠܩܕܡܐ؟ ܠܐ، ܐܚܢܢ ܐܗܐ ܡܫܬܐܠܢ ܕܫܩܝܠܐ ܠܗ ܒܕܘܙܘܬܐ، ܐܚܢܢ ܡܪܢ ܦܝܫܐ ܝܘܚ ܝܘܡܐ ܩܐ ܝܘܡܐ ܛܘܚܛܚ ܘܒܐܬܝܬܐ ܕܩܫܐ ܓܢܪ ܒܘܫ ܙܘܕܐ. ܗܠܒܬ ܥܕܢܐ ܟܠܗ ܟܗܢ̈ܐ، ܐܝܢܐ ܚܪܬܐ ܐܚܪܢܐ ܡܪܥܝܬܐ ܕܡܪܝ ܝܘܣܦ ܠܐܟܐ ܕܝܘܟ ܕܩܫܐ ܠܘܪܢܣ ܢܡܬܘ، ܘܐܢܐ ܦܪܨܘܦܐ ܛܠܒ ܠܢ ܩܕ ܐܚܢܝ ܝܘܩܪܐ ܦܫ ܓܘܐ ܩܐ ܕܝܢ. ܐܝܢܐ ܒܫܡܥܐ ܝܘܢ ܩܐ ܕܝ ܚܕ ܥܕܢܐ ܝܗܒܠܗܘܢ ܦܠܚ ܠܝ، ܐܝܢܐ ܡܕܪܐ ܗܘ ܫܘܠܛܢܐ ܦܝܫ ܠܗ ܫܩܝܠܐ ܡܢܝ. ܩܫܐ ܕܣܢ ܗܘܙܐ، ܐܨܠܢ ܥܠܝܡ̈ܐ ܦܪܝܩܐ ܝܗܘܐ ܟܠ ܡܢܕܝ، ܐܢܫ̈ܐ ܐܚܪܢܐ ܩܒܠܐ ܝܗܘܐ، ܒܕܪܫܐ، ܒܦܠܫܐ. ܐܝܢܐ ܐܝܡܢ ܕܐܚܪܢܐ ܦܝܫ ܠܗ ܡܘܟܠܝܬܐ ܡܫܬܐܠܢ ܕܩܫܐ ܓܢܪ ܕܠܐܟܐ، ܡܪܥܝܬܐ ܥܠܝܡ̈ܐ ما شاء الله ܕܝܬܘܢ ܒܚܙܝܐ ܐܝܟܐ ܠܘܚܬܐ ܝܠܗ ܡܪܥܝܬܐ. ܒܣ ܒܚܙܝܐ ܝܘܚ ܩܕ ܩܫܐ ܓܢܪ ܒܚܕܐ ܐܘܪܚܐ ܒܕܗܝ ܐܚܪܬܐ ܠܐ ܗܘܐ ܠܗ ܥܠܬܐ ܕܡܢܬܝܬܐ. ܝܢ ܩܡܘ ܐܝܡܢ ܕܗܘܐ ܠܗ ܓܘ ܣܢ ܗܘܙܐ ܡܫܬܐܠܢ ܕܐܗܐ ܚܘܪܙܐ، ܡܪܥܝܬܐ ܡܢ ܒܢܘܐܠܐ ܝܗܘܐ. ܐܝܡܢ ܦܠܛܐ ܝܗܘܐ، ܟܠܗ ܒܢܘܐ، ܝܥܢܝ ܒܚܙܝܐ ܒܠܘܚܐ ܝܗܘܐ. So، ܗܘܐ ܠܗ ܥܠܬܐ ܘܚܘܪܙܐ ܕܠܐܪܣܐ ܡܘܬܝ ܠܗ ܚܕ ܚܘܪܙܐ ܕܡܒܨܪܬܐ ܕܕܝܢܐ ܕܗܘܦܪܟܝܐ. ܩܕ ܩܐ ܠܐܪܣܐ ܝܗܒܝ ܚܪܬܐ ܗܘ ܚܘܪܙܐ ܙܐ ܒܕܘܙܘܬܐ ܥܘܡܪܐ ܒܘܫ ܝܗܒܠ ܗܘܐ ܗܕܡ̈ܐ ܕܗܘܐ ܓܘ ܕܐܗܐ ܚܘܪܙܐ ܡܒܨܪܬܐ ܕܕܝܢܐ ܕܗܘܦܪܟܝܐ. ܝܗܘܐ ܥܘܡܪܐ ܕܡܪܝ ܐܕܝ ܫܠܝܚܐ. ܐܝܢܐ ܒܫܡܥܐ ܥܘܡܪ̈ܢܐ ܕܝܢܐ ܟܠܗ ܝܗܒܠ ܠܗܘܢ، ܘܒܬܪ ܗܕܟ ܢܝܚܐ ܢܝܚܐ ܡܛܐ ܠܗ ܠܐܪܣܐ، ܐܢ ܩܘܠܐ ܦܝܫܐ ܝܗܘܐ ܩܐ ܠܐܪܣܐ ܩܕ ܐܚܪܢܐ ܚܪܬܐ ܗܘ ܚܘܪܙܐ ܢܘܠܗ ܦܪܩ ܠܗ. So، ܟܡܐ ܝܪ̈ܚܐ ܕܝܙܚ ܗܘܐ ܛܠܒܚ ܗܘܐ ܩܕ ܙܘܙ̈ܐ ܠܐ ܗܝܪܝ ܗܘܐ، ܟܡܐ ܝܪ̈ܚܐ ܝܗܒܠ 5000، 7000. ܗܘ ܚܘܪܙܐ ܟܠܢܐܝܬ ܢܘܠܗ ܒܕܘܙܘܬܐ. ܘܐܗܐ ܗܘܐ ܠܗ ܥܠܬܐ ܐܚܪܢܐ ܐܢܐ ܓܘ ܕܐܢܝ ܥܕܢܬ̈ܐ ܒܕܘܙܘܬܐ ܥܠܝܡ̈ܐ ܗܕܟܐ ܗܘܐ ܠܗ ܡܕܪܫܬܐ ܗܕܟܐ ܗܘܐ ܠܗ ܥܘܡܪܐ ܐܚܪܢܐ ܚܕܪܝܢ ܦܠܝ ܚܘܬ ܬܚܡܢܬܐ، ܚܘܬ ܝܘܩܪܐ ܒܝܕܥܝܐ، ܝܥܢܝ ܚܕ ܝܘܩܪܐ، ܚܕ ܬܚܡܢܬܐ ܠܐ ܟܝܢܝܬܐ ܕܐܬܐ ܠܗ ܒܐܘܪ̈ܚܬܐ ܕܣܦܪܐ ܩܕ ܡܘܚܕܐ ܠܗ ܦܠܚܚ، ܐܝܢܐ ܬܚܡܢܬܐ ܢܝܫܐ ܠܐ ܝܗܘܐ ܠܕܗܘ ܡܢܕܝ ܒܕܘܙܘܬܐ. ܝܥܢܝ ܐܢܐ ܐܚܪܢܐ ܒܥܝܢ ܒܪܪܢ ܩܐ ܒܢܝ̈ ܐܘܡܬܢ ܩܕ ܓܫܘܩܐ ܝܢܐ ܐܠܢ. ܒܕܒܪܢܘܬܐ ܕܝܘܟܘܢ، ܬܢܚ ܐܢܬ ܐܝܟ ܚܕ ܐܢܫܐ ܒܣ ܒܪܫܬ ܗܘܐ ܠܩܕܡܐ، ܫܘܠܢ̈ܐ ܩܕ ܠܒܘܠܐ ܝܬܘܢ ܗܘܐ ܠܩܕܡܐ، ܟܠ ܚܕ ܡܢܕܝ ܒܪܫܬ ܗܘܐ ܠܡܢܬܝܬܐ. ܐܕܝܐ ܐܚܬܘܢ ܝܬܘܢ ܪܥܝܐ ܕܐܗܐ ܡܪܥܝܬܐ، ܐܝܢܐ ܠܝܬ ܠܘܟܘܢ ܗܩܘܝܬܐ ܩܕ ܡܓܘܓܝܬܘܢ ܗܝܟ ܚܕ ܡܢܕܝ. ܠܐ، ܐܚܟܝ ܗܘ ܪܙܐ ܥܒܕܬ ܠܗܘܢ، ܥܒܕ ܪܙܐ ܚܘܫ ܒܝܬܘܟ. ܐܝܬ ܒܕܐܗܐ ܦܨܠܐ ܟܠ ܚܕ ܡܢܕܝ، ܡܘܓܒ ܬܢܝ ܝܘܩܪܐ ܪܒܐ ܐܝܬܢ ܥܠܘܟܘܢ ܙܘܙܢܐܝܬ، ܐܩܢܘܡܢܐܝܬ، ܓܪܓ ܐܚܬܘܢ ܡܡܛܝܬܘܢ ܝܪܚܐܝܬ. ܐܝܢܐ ܠܐ ܝܬܘܢ ܡܨܝܐ ܐܗܐ ܙܘܙܐ ܡܡܛܝܬܘܢ ܠܗ. ܕܘܣ ܦܠܝܚ ܝܘܚ ܬܚܡܢܬܐ ܪܒܐ ܢܝܣܚ ܐܢ ܐܚܘܠܬ ܪܒܐ ܝܪܝܟܐ ܝܢܐ ܒܕܘܙܘܬܐ ܩܨܬ. ܚܕ ܦܠܝܚ ܪܒܐ ܩܕ ܡܪܝ ܠܝ ܒܕܘܙܘܬܐ. ܐܚܢܢ ܚܫܝ ܗܟܡ، ܩܐ ܚܕ ܡܬܚܐ ܡܢ ܬܡܠܐ ܨܦܝܝ ܗܘܐ ܠܝ، ܡܕܪܐ ܕܪܝ ܚܕܝܐ ܠܡܪܥܝܬܐ. ܐܝܢܐ ܥܡ ܟܠܗ ܕܐܗܐ ܒܕܘܙܘܬܐ، ܐܢܐ ܩܐ ܟܠܝܗܝ ܡܕܥܝܢ ܗܘܐ، ܝܥܢܝ، ܒܫܪܝܪܘܬܐ ܐܡܪܝ ܚܕ ܡܘܡܝܬܢ. ܐܢܐ ܒܝܬ ܐܝܣܪܐܝܠ ܕܓܗܐ، ܐܢ ܠܐ ܒܝܘܡܐ ܕܓܗܐ ܒܪܝܟܢ ܐܩܠܬܝ ܠܒܪܟܟܝ، ܛܠܝܒܐ ܐܠܗܐ ܒܣ ܩܕ ܬܚܪܝ ܫܩܠ ܠܝ. ܩܕ ܐܚܟܝ ܐܢܐ ܒܨܪܘܝܬ̈ܐ ܕܡܪܥܐ ܘܕܐܕܝܘܡ ܒܓܠܝܐ ܝܘܢ ܩܐ ܥܠܡܐ، ܘܕܓܠܝܐ ܝܘܢ ܩܡ ܚܕ ܬܪܝ ܫܢ̈ܐ، ܠܐ ܦܝܫܝ ܓܠܝܐ. ܘܩܕ ܩܐ ܠܐ ܐܡܪ ܩܐ ܡܪܥܐ ܘܕܓܢܘܢ ܒܣ ܥܝܢ، ܘܩܕ ܐܢܐ ܝܠ̈ܐ ܣܘܪ̈ܝܐ ܐܠܗܐ ܬܓܒܪ، ܐܝܢܐ ܐܘܢ ܝܠܗ ܚܕ ܥܠܝܡܐ، ܕܗܘ ܚܕ ܫܪܝܐ ܩܐ ܡܢܬܝܬܐ ܕܥܕܬܐ ܕܡܫܝܚܐ ܩܐ ܐܘܡܬܢ ܐܬܘܪܝܬܐ. ܐܝܢܐ ܡܦܫܡܢܬܐ ܝܠܗ، ܘܐܝܟܐ ܚܝܫܢ ܕܐܟܝ ܟܠ ܚܕ ܡܕܥܝܢ ܩܕ ܬܠܬܐ ܐܢܫ̈ܐ ܗܘܝܪܝ ܝܢܐ. مثلا ܕܐ ܝܘܢ ܒܕܘܙܘܬܐ ܐܚܪܢܐ ܟܫܚ ܗܘܐ ܠܝ ܡܢܕܝ، ܐܝܢܐ ܬܠܬܐ ܐܢܫ̈ܐ ܗܘܝܪܝ ܝܢܐ ܓܘ ܕܐܢܝ ܐܚܘܠܬ ܕܡܪܥܐ ܗܘܐ، ܩܐ ܐܓܠܢܬܝܢ ܘܢܕܝ ܚܢܝܡܝ. ܐܝܢܐ ܥܠܬܐ ܕܐܢܝ ܩܨܬ ܝܗܘܐ ܡܪܥܐ، ܐܝܢܐ ܛܫܘܝܢ ܩܕ ܐܢܫ̈ܐ ܠܐ ܫܟ ܥܒܕܝ ܒܒܙܝ ܝܠܗ ܣܒܒ ܕܝ ܕܐܢܝ ܐܚܘܠܬ ܩܡ ܥܒܪܝ ܓܘܗ. ܐܘ ܐܚܪܢܐ ܩܕ ܚܫ ܠܗ ܚܕ ܥܕܢܐ، ܩܕ ܝܐ ܗܢܐ ܒܝܠܝ ܐܙܠܢ ܗܡܘܢ ܡܢܝܚܬܐ ܩܐ ܐܬܪܐ ܩܐ ܥܝܪܩ، ܚܕ ܥܕܢܐ ܗܘܐ ܠܗ، ܩܕ ܟܬܒ ܠܝ، ܟܬܒܚ ܗܢܐ ܟܬܒܐ ܩܐ ܡܪܥܐ ܘܩܐ ܐܦܣܩܘܦܐ ܚܙܬ ܚܝܪ ܚܕ ܩܡ ܥܕܢܐ. ܟܬܒ ܠܝ ܩܬܗ ܟܬܒܐ ܩܕ ܦܠܢ ܥܕܢܐ، ܝܪ ܫܢܬܐ 15 ܝܗܘܐ ܗܡܘܢ ܐܝܡܢ ܐܘ ܫܢܬܐ ܩܕܝܫܘܬܐ ܦܝܫ ܠܗ ܣܝܡܐ ܡܪܝ ܦܛܪܝܪܟܣ ܡܪܝ ܓܝܘܪܓܝܣ ܨܠܝܒܐ. ܐܡܪܝ ܩܕ ܐܙܠܢ ܩܐ ܐܬܪܐ، ܩܐ ܡܢܝܚܬܐ. ܒܚܕܘܬܐ ܩܡ ܓܘܘܒ ܠܝ، ܩܫܐ ܐܙܕ ܝܗܘܐ. ܬܪܝ ܝܘܡܢ̈ܐ ܩܡ ܥܕܢܐ، ܝܢ ܐܪܒܥܐ ܝܘܡܢ̈ܐ ܩܡ ܥܕܢܐ ܩܡ ܩܪܝ ܠܝ ܡܢ ܣܢ ܦܪܢܣܝܣܟܘ، ܐܡܪܗ ܩܫܐ ܙܠܬܘܟ ܠܐܬܪܐ ܡܟܪܝܘܬ. ܝܥܢܝ ܟܠ ticket ܘܡܢܕܝ ܕܥܒܝܕܘܬ ܗܘܐ، ܐܢܫ̈ܐ ܩܕ ܒܣܦܪܘܟ ܝܗܘܐ، ܝܡܬ ܩܕ ܓܪܝ ܚܙܬ ܗܘܐ ܠܗ، ܡܟܠܘܝܐ ܝܠܗ. ܗܐ، ܡܟܠܘܝܐ ܝܠܗ، ܘܡܪܐ ܠܩܘܕܡܐ ܒܬ ܐܬܢ ܬܦܩܢ ܒܝܘܟ. ܘܐܢܐ ܐܚܪܢܐ ܓܘ ܠܒܢܢ ܩܫܐ ܣܪܓܘܢ ܕܝܢܐ ܡܩܪܝܐ ܘܫܡܫܐ ܝܗܘܐ ܓܘ ܐܝܠ، ܝܗܘܐ ܩܫܐ ܡܟܪܙܘܬܐ ܡܢ ܩܫܐ ܒܬ ܐܬܐ ܡܢ ܥܝܪܩ، ܐܢܫ̈ܐ ܕܝܢܐ ܡܢ ܣܘܪܝܐ ܥܪܝܩܐ ܝܗܘܐ ܩܐ ܠܒܢܢ ܘܡܢ ܬܡܐ ܕܢܘܪܙܐ، ܘܐܢܫ̈ܐ ܗܝܡܢܝܬ̈ܐ ܡܐܟܐ ܚܕܪܐ ܙܘܙ̈ܐ ܓܡܥ ܠܝ ܩܕ ܠܒܢܢ ܩܐ ܐܢܫ̈ܐ ܕܣܘܪܝܐ ܕܝܢܐ ܓܘ ܠܒܢܢ. ܘܡܢ ܬܡܐ ܐܚܪܢܐ ܒܬ ܐܙܠܢ ܗܘܐ ܠܐܬܪܐ ܕܦܩܕܐ ܒܐܒܗܬܝ ܘܒܡܢܝܚܬܐ ܐܚܪܢܐ. ܐܝܢܐ ܚܪܬܐ ܐܚܪܢܐ ܦܝܫ ܠܗ ܡܘܟܠܝܬܐ، ܡܪܐ ܩܘܕܡܐ ܕܒܡܛܝܢ، ܬܦܩܢ ܒܝܘܟ ܓܘ ܡܪܝ ܡܪܝ ܙܝܥܐ. ܡܪܐ ܒܚܫܒܬܝ ܡܢ ܣܢ ܦܪܢܣܝܣܟܘ ܫܘܕܪܐ email ܩܬܝ، ܡܪܐ ܩܕ ܩܘܕܡܐ ܩܕܡܬܐ ܦܠܢ ܣܥܬ ܓܡܥܚ ܓܘ ܡܪܝ ܙܝܥܐ. ܓܡܝܥ ܠܢ ܐܢܐ ܘܐܘܢ ܩܫܐ ܐܘܫܥܢܐ ܟܘܪ ܐܦܣܩܘܦܐ. ܡܪܐ ܩܐܠܝ ܩܕ ܐܫܟܪܐ، ܡܪܐ ܩܕ ܗܢܐ ܓܘ ܡܬܚܐ ܣܒܒ ܡܟܠܘܝܘܟ ܡܢ ܙܠܬܘܟ ܠܐܬܪܐ، ܝܠܗ ܩܕ ܚܕ ܗܕܡܬܐ ܦܠܛ ܠܗ ܡܢ ܡܬܘܐ، ܘܬܪܝ ܡܕܒܪ̈ܢܐ ܕܡܬܘܐ ܝܗܒܢܐ resignation ܓܘ ܐܫܬܐ ܝܪ̈ܚܐ. ܐܢܝ ܬܪܝ ܡܕܒܪ̈ܢܐ ܝܠܗ ܚܕ ܡܢܗ ܙܝܥܐ ܕܝܘܝܕ ܠܘܬ، ܗܡܙܡ ܠܢ ܒܘܬ ܕܝܗ ܕܝܗܘܐ ܡܬܘܐ. ܘܐܚܪܢܐ ܝܠܗ ܚܕ ܥܠܝܡܐ، ܚܕ ܓܘܢܩܐ ܐܚܪܢܐ ܫܡܗ ܪܦܐ ܕܚܘܫܒܐ. So ܐܝܡܢ ܬܘܠܢ ܡܘܚܕܪܐ ܘܚܕ ܟܬܒܐ ܝܗܒܠܗ ܩܬܝ ܒܕܘܙܘܬܐ ܬܡܢܝܐ ܦܬܘܬ̈ܐ. ܝܥܢܝ ܐܚܪܢܐ ܠܐ، ܟܠܗ ܡܢܕܪܫ ܐܢܝ ܝܘܩܪܐ ܐܚܪܢܐ ܠܐ ܚܙܐ ܠܝ ܒܣܡ ܠܝ ܗܘܐ ܠܝ ܨܦܝܝ، ܡܢܕܪܫ ܒܚܙܝܐ ܝܠܗ ܩܕ ܕܪܝ ܚܕ ܝܘܩܪܐ. ܐܢܐ ܕܐܟܝ ܨܠܘܝܐ، ܒܛܠܒܐ ܡܘܬܝ ܩܕ ܡܝܬܢ ܒܘܬ ܚܛܪ ܡܪܥܐ ܗܘܐ. ܐܝܢܐ ܐܘܢ ܒܕܐܢܝ ܐܘܪ̈ܚܬܐ، ܕܩܠܠ ܓܘ ܚܕ ܦܪܨܘܦܐ ܗܘܝ ܐܢܝ ܡܢܕܝܢ̈ܐ، ܘܐܕܝܐ ܝܠܗ ܩܐ ܚܢܩܬܐ ܕܚܕ ܟܗܢܘ ܘܕܠܐ ܚܕ ܥܠܬܐ. So ܒܕܘܙܘܬܐ ܐܚܪܢܐ ܬܡܢܝܐ ܘܪܩܐ ܒܟܬܒܐ ܝܠܗ ܩܬܝ ܢܝܢܘܣ، ܘܐܢܐ ܡܕܘܥܢ ܩܬܗ، ܡܪܢ ܩܕ مثلا ܐܗܐ ܒܪܬܐ ܦܠܛ ܠܗ ܣܒܒ، ܫܡܗ ܡܪܝܡ ܝܗܘܐ ܒܚܫܒܬܝ ܒܬ ܚܠ ܡܠܟܘ. ܐܡܪܝ ܦܠܛ ܠܗ ܣܒܒ ܡܕܪܫܬܐ ܘܪܒܝܐ، ܟܡܐ ܬܪܝ ܡܛܠܡܝܐ ܠܣܘܪܝܐ ܐܝܬܠܢ. ܟܡܐ ܕܓܘܪܒ ܠܢ ܘܡܬܘܐ ܩܡ ܡܬܝ ܠܗ ܬܡܐ ܙܢ ܕܪܦܬ. ܐܡܪܝ ܩܕ ܠܐ ܝܢܐ ܡܨܝܐ، ܟܠ ܐܘܪܚܐ ܒܥܝ ܦܠܚ ܠܐ ܝܢܐ ܡܨܝܐ ܦܠܚܝ ܡܢܗ. So ܟܠ ܗܕܝܐ ܦܠܛܐ ܝܢܐ ܐܢ ܐܗܐ ܒܪܬܐ ܦܝܫܐ. ܐܡܪܝ ܚܪܬܐ ܓܘ ܓܡܥܝܬܐ ܕܐܗܐ ܒܪܬܐ ܪܒܐ ܗܡܙܡܢ ܪܒܐ ܒܪܘܣܬܐ ܝܠܗ، ܓܘ ܦܬܐ ܟܠܝܠܐ ܝܠܗ ܐܝܕܘ ܫܫܠܐ ܚܒܪ̈ܢܐ ܠܐ ܒܣܝܡܐ ܐܡܪܐ، ܒܗܕܝܪܘܬܐ ܕܟܠܗ ܝܠܗ ܡܬܘܐ، ܦܝܫ ܦܠܛ ܠܗ. ܚܪܬܐ ܐܡܪܝ، ܡܕܪܫܬܐ ܐܡܪܝ ܟܠܗ ܪܒܝ ܕܪܘܢ، ܘܪܒܝ ܡܕܪܫܬܐ ܟܠܗ ܟܬܝܒܐ ܟܬܒܐ ܩܐ ܡܪܥܐ، ܘܐܝܕܐ ܨܝܢ ܩܕ ܦܠܛܐ ܝܢܐ ܟܠܗ ܘܝܠܘܦ̈ܐ، ܝܥܢܝ ܬܠܬܡܐ ܓܢܬܐ ܦܠܛܐ ܝܢܐ، ܐܢ ܐܗܐ ܢܩܒܐ ܦܝܫܐ. ܐܝܢܐ ܐܗܐ ܢܩܒܐ ܦܠܛ ܠܗ، ܡܪܥܐ ܗܘܐ ܠܗ ܩܫܐ ܓܡܝܠ ܐܬܢ. ܩܡܘ ܦܠܛ ܠܗ ܐܗܐ ܢܩܒܐ؟ ܓܪܓ ܠܐ ܙܘܕ ܥܝܪܩ. ܐܡܪܝ ܡܕܒܪܢ ܡܬܘܐ ܕܟܣܝ، ܐܡܪܝ ܙܝܥܐ ܕܝܘܝܕ ܠܘ، ܦܠܢ ܥܕܢܐ ܐܡܪܝ خلاص ܠܐ ܡܘܕܝ ܚܕ ܙܘܙ̈ܐ ܬܠܝܩܐ ܝܗܘܐ، ܐܢܐ ܗܕܟܐ ܒܬܟܪܢ. So ܦܝܫܬܐ ܝܗܘܐ ܡܬܒܬܐ ܠܘܡܐ ܥܠܘܗ ܡܢ ܣܝܥܬܐ ܕܠܨܐ ܩܕ ܐܘܢ ܗܘܝܐ ܠܗ ܥܠܬܐ ܕܬܠܩܬܐ ܕܗܘ ܙܘܙܐ. ܒܬܪ ܦܠܓܐ ܕܠܝܠܐ ܣܥܬ 1، 2 ܫܕܘܪܐ ܝܢܐ ܦܘܠܝܣܐ ܥܠܘܗ. ܒܝܕܥܝܐ ܕܐܟܝ؟ ܠܒܝܬܗ. ܐܘ ܐܚܪܢܐ ܒܙܕܥܝܐ ܝܠܗ. ܚܪܬܐ ܕܓܘ ܚܕ ܓܡܥܬܐ ܒܩܪܝܐ ܝܢܐ ܙܝܥܐ ܣܝܥܬܐ ܕܠܨܐ ܘܐܢܐ ܡܢܝܗܝ. ܚܕ ܕܪܝܐ ܢܝܢܘܣ ܪܘܐܠ ܐܚܘܢܐ ܕܚܣܝܘܬܗ، ܣܒܒ ܝܗܘܐ ܚܕ ܗܕܡܐ ܕܣܝܥܬܐ ܕܠܨܐ ܢܝܢܘܣ. ܗܡܙܘܡܐ ܝܠܗ ܚܪܒܐ ܬܓܘܕܐ ܠܙܝܥܐ، ܙܝܥܐ resignation ܝܗܒܠܗ. ܪܦܐ ܦܠܛ ܠܗ ܐܘܢ ܓܘ ܝܘܪܘܦ ܝܗܘܐ، ܣܒܒ ܐܘܢ ܐܘܪܚܐ ܕܕܝܒܝܣ ܘܓܝܡܣ ܬܪܝ ܐܚܘܢܘ̈ܬܐ، ܐܚܪܢܐ ܐܢܐ ܡܘܬܒܐ ܐܝܐ ܒܪܬܐ، ܠܐ ܡܘܕܝ ܩܡܘܕܝ. ܟܡܐ ܕܗܡܙܡ ܠܢ ܡܢ ܪܦܐ، ܐܚܪܢܐ ܡܢ ܝܘܪܘܦ ܗܡܙܘܡܐ ܡܢܢ. ܐܝܢܐ ܓܘܪܒ ܠܢ ܪܒܐ، ܐܚܪܢܐ ܠܐ ܕܪ ܗܘܐ ܠܗ ܣܒܒ ܐܗܐ ܒܪܬܐ ܝܠܗ. ܐܗܐ ܗܘܐ ܥܠܬܐ ܩܕ ܐܚܪܢܐ ܬܟܝܬܝ ܦܝܫܬܐ ܗܘܐ ܙܒܢܬܐ، ܦܝܫ ܠܗ ܟܘܢܣܠܬܐ، ܗܠܒܬ ܚܕ ܚܡܬܐ ܙܒܢܬܐ ܗܘܐ ܩܬܝ ܬܟܝܬ. ܘܐܢܫ̈ܐ ܐܬܐ ܠܗܘܢ ܩܕ ܙܘܙ̈ܐ ܡܢܕܝ ܟܠܗ ܝܗܒܝ ܠܗ، ܡܘܕܟܪܝ ܓܘ ܩܕ ܠܐ ܢܙܝܠܐ. ܐܝܢܐ ܡܢܕܪܫ ܩܡ ܐܢܫ̈ܐ ܐܡܪܝ ܩܕ ܩܡܘ ܠܐ ܙܠܘܟ، ܡܘ ܗܘܐ ܠܗ؟ ܐܡܪܝ ܗܡܢ ܐܚܪܢܐ ܚܕ ܩܫܐ ܐܚܪܢܐ ܕܘܓܠܝ ܒܕܘܙܘܬܐ، ܐܚܟܝ ܡܪܐ ܗܘܢ ܚܕ ܡܢܗ. ܐܡܪܝ ܚܕ ܩܫܐ ܐܚܪܢܐ ܒܐܙܠܐ ܝܠܗ vacation، ܠܐ ܝܘܢ ܝܕܝܥܐ ܒܝܗ. So ܠܐ ܡܨܚ ܬܪܝ ܩܫ̈ܐ ܐܙܠܚ ܡܘܚܕܠܐ. ܒܘܬ ܟܠܗ ܒܕܐܗܐ ܕܐܟܝ، ܒܕܐܗܐ ܣܒܒ، ܒܕܐܗܐ ܡܗܢܐ ܡܘܕܪܐ ܠܝ ܙܘܙ̈ܐ. ܩܐ ܩܫܐ ܣܪܓܘܢ ܕܓܘ ܠܒܢܢ ܐܡܪܝ ܗܪ ܗܘ ܡܢܕܝ. ܐܡܪܝ ܪܒܝ ܩܫܐ ܗܕܟܐ ܗܘܐ ܠܗ، ܩܕ ܠܐ ܐܢܫ̈ܐ ܫܩܠܝ ܫܟܘܬܐ ܠܡܪܝ ܐܘܐ. ܘܩܐ ܐܢܫ̈ܐ ܕܐܬܪܐ ܕܗܕܟܐ. ܐܝܡܢ ܓܡܝܥ ܠܗܘܢ ܐܦܣܩܘܦ̈ܐ ܕܓܘ ܥܝܪܩ ܕܝܗܘܐ ܓܡܝܥܐ، ܩܪܝ ܠܗܘܢ ܩܬܝ ܒܕܘܙܘܬܐ ܒܓܢܝ ܬܠܬܐ ܐܪܒܥܐ ܐܦܣܩܘܦ̈ܐ ܗܘܐ. ܣܒܒ ܐܝܬ ܠܝ ܨܘܪܐ ܡܢܝܗܝ ܐܝܟ ܕܐܟܝ ܡܢܘܟ ܡܢ ܟܠܗ، ܗܕܟܐ ܩܘܪܒܐ ܥܒܕܚ ܟܠܗ، ܡܢ ܟܠܦܬܝ، ܡܢ ܐܒܗ̈ܬܝ، ܡܢ ܚܢܝܡܝ. So ܐܢܐ ܫܡܝܥܐ ܩܕ ܒܐܙܠܢ ܐܬܪܐ، ܣܒܒ ܝܘ ܨܘܪܐ ܐܡܝܢܐ ܐܝܬ ܠܝ ܥܡ ܟܠܗ ܥܠܢ̈ܐ ܦܛܪܝܪܟܐ. ܐܡܝܪܗ ܚܙܠܬ ܝܘܚ ܠܐ ܕܡܒܝܘܢܐ، ܐܡܝܪܝ ܕܘܠܗ ܡܪܝ ܐܘܐ ܡܟܠܝ ܘܪܒܐ ܟܪܒ ܠܗܘܢ. ܚܪܬܐ ܐܚܪܢܐ ܦܝܫ ܠܝ ܘܡܪܝ ܐܘܐ ܕܪܐ ܘܟܠܝܬܝ ܦܝܫ، ܝܥܢܝ ܙܠܬܝ ܦܝܫ ܠܗ. ܥܠܬܐ ܒܐܬܝܐ ܝܠܗ ܠܐܟܐ ܐܢܬ ܦܝܫ ܡܘܟܠܝܐ. ܒܡܘܕ، ܬܢܚ ܣܗܕܘܬܐ ܐܢܬ ܦܝܫ ܡܘܟܠܝܐ؟ ܡܘܕ ܚܠܛܐ ܦܝܫ ܥܒܝܕܐ ܝܘܬ؟ ܡܘܕ ܚܠܛܐ ܦܝܫ ܠܗ ܗܘܝܐ ܩܕ ܐܢܬ ܦܝܫܬ ܡܘܟܠܝܐ؟ ܘܩܡ ܗܕܟ ܕܘܙܘܬܐ، ܝܥܢܝ ܐܕܝܘܡ ܐܬܝܢ ܠܐܟܐ، ܐܢܐ ܟܡܐ ܥܕܢܐ ܫܢܬܐ ܒܓܠܚܬܝ ܩܕ ܐܗܐ ܡܢܕܝ ܥܒܕܚ ܗܘܐ ܠܗ. ܐܝܢܐ ܐܚܪܢܐ ܦܝܫܢ ܡܘܠܝܨܐ، ܐܗܐ ܫܟܘܬܐ ܐܢܐ ܒܘܩܪܐ ܓܘ ܚܝܠܐ ܕܐܢܫ̈ܐ ܗܘܐ، ܐܡܝܪܢ ܐܗܐ ܚܩܘܬܐ ܕܐܠܗܐ ܚܘܬ ܡܘܡܝܬܐ ܬܢܚ ܠܗ. ܐܢܐ ܫܡܥ ܠܝ ܐܢܬ ܝܘܬ ܚܕ ܕܪܓܝܐ. ܫܡܥ ܠܝ ܩܕ ܐܢܬ ܐܢܐ 20 ܟܡܐ ܫܢ̈ܐ ܕܘܬ، ܡܘܓܒ ܬܢܝ ܚܠܡܬ ܥܒܕܐ ܩܐ ܥܕܬܐ، ܩܐ ܐܘܡܬܐ، ܩܐ ܒܢܝ̈ ܐܘܡܬܘܟ. ܠܐ ܡܘܕܥ ܥܠܬܐ ܡܘܕܝ ܗܘܝܐ ܝܠܗ ܩܕ ܐܕܝܘܡ ܐܚܢܢ ܪܒܐ ܡܢܕܝܢ̈ܐ ܫܡܥܚ، ܠܐ ܝܠܗ ܚܕ، ܠܐ ܝܠܗ ܬܪܝ، ܪܒܐ ܡܢܕܝܢ̈ܐ. ܩܕ ܦܘܠܝܣ ܐܬܐ ܩܡ ܬܪܥܐ ܕܒܝܬܘܟ، ܟܕ ܐܢܬ ܐܝܬܠܘܟ ܒܟܬܐ ܘܬܪܝ ܕܢ̈ܐ ܒܢܘܢ̈ܐ، ܐܠܗܐ ܢܛܪ ܠܗܘܢ، ܙܥܘܪ̈ܐ ܝܢܐ. ܘܐܗܐ ܡܢܕܝ ܠܐ ܡܘܕܥ، ܐܢܐ ܗܝܟ ܕܘܟܬܐ ܠܐ ܝܘܢ ܚܙܝܘ، ܠܐ ܒܚܕ ܥܠܬܐ ܫܕܪܝ ܦܘܠܝܣ ܥܠ ܒܝܬܐ ܕܚܕ ܕܢܐ ܟܗܢܐ. ܕܘܙܘܬܐ ܢܝܢܘܣ ܓܢ ܐܚܪܢܐ ܐܗܐ ܗܘܐ ܠܗ، ܩܕ ܐܝܡܢ ܐܚܪܢܐ ܦܝܫ ܠܝ ܠܐܟܐ ܘܡܪܝ ܐܘܐ ܚܫܐ ܒܪܝܬܐ ܓܘܓ ܐܝܟ ܠܙܡ ܝܗܘܐ. ܘܕܟܪܢ ܫܢܬܐ ܕ17 ܝܗܘܐ، ܝܪܚܐ ܕ1، ܥܐܕܐ ܕܡܝ̈ܐ ܚܕܬ̈ܐ ܐܡܪܚ ܠܗ. ܩܡ ܠܝ ܩܕܡܬܐ ܠܐ ܡܨܝ، ܡܪܝ ܝܥܢܝ، ܪܒܐ ܚܪܒܐ ܩܪܬܐ، ܠܐ ܡܨܝ ܐܙܠܢ ܐܡܪܚ. ܐܚܪܢܐ ܫܡܫܐ ܗܡܙܡ ܠܗ ܡܢ ܚܣܝܘܬܗ، ܩܕ ܐܚܪܢܐ ܡܪܝ ܚܕ ܐܘܪܚܐ، ܗܘ ܝܘܡܐ ܩܡ ܡܥܒܪܝ ܠܗ. ܚܟܝܡ ܐܡܝܪܗ ܩܐܠܝ ܩܫܐ ܐܢ ܡܨܝ ܚܕ ܬܪܝ ܫܒ̈ܬܐ ܡܢܝܚܘܬ ܩܕ ܠܐ ܗܘܐ ܠܘܟ pneumonia. ܣܒܒ ܫܪܫܝ ܝܢܐ ܒܕܝܥܬܢ ܗܘܐ. ܓܘ ܕܐܗܐ ܥܕܢܐ ܓܘ ܒܝܬܐ ܡܪܝ ܐܘܐ ܚܝܫܐ ܝܗܘܐ ܬܪܝ ܡܢ ܥܠܝܡ̈ܐ، ܡܢ ܬܡܐ ܒܚܫܒܬܝ ܫܘܕܪ ܐܡܝܪ ܩܬܝ، ܘܦܝܫ ܠܗ ܡܘܕܝܐ ܩܕ ܪܒܐ ܡܪܓܬܐ ܐܝܬ ܠܝ. ܐܡܝܪܗ ܩܫܐ ܩܘܕܡܐ ܦܠܢ ܣܥܬ ܗܘܬ ܟܣܠܝ ܓܘ ܐܦܣܩܘܦܝܐ. ܐܢܐ ܕܘܙܬܐ ܡܢ ܓܢܝ ܡܣܛܪܢ. ܕܐܟܝ ܗܘܝܐ ܐܚܪܢܐ ܦܘܩܕܢܐ ܕܐܦܣܩܘܦܐ ܝܠܗ، ܩܡ ܠܝ ܒܡܘܕ ܐܘܪܚܐ ܡܛܝ ܠܝ ܟܣܠܗ، ܚܫ ܠܝ ܟܣܠܗ ܐܦܣܩܘܦܝܘܢ، ܩܫܐ ܐܘܫܥܢܐ ܬܡܐ ܝܬܝܒܐ ܒܕܦܢܐ. So ܩܡ ܕܐܗܐ ܐܚܪܢܐ ܝܗܘܐ ܩܬܝ leave of absence ܚܣܝܘܬܐ ܕܡܪܝ ܐܘܐ. ܐܚܪܢܐ ܚܫܐ ܒܬܦܩܢ ܒܝܗ. ܐܡܝܪܗ ܩܫܐ ܕܐܟܝ؟ ܐܡܝܪܝ ܟܣ ܣܦܝ ܚܕ ܚܕܪܝ ܫܪܫܝܐ. ܐܡܝܪܗ ܩܐܠܝ، ܐܡܝܪܝ ܐܚܪܢܐ ܟܣ ܝܬ ܚܡܣܐ ܫܪܫܝܐ. ܐܡܝܪܝ okay ܩܫܐ. ܩܡ ܝܗܒܠ ܠܝ ܬܪܝ ܚܕ ܘܪܩܐ ܩܐܠܝ ܩܐ ܩܘܫܢܐ. ܐܡܪܐ ܕܘܢܝܐ ܥܒܘܪܘܟ ܐܢ ܬܪܝ ܘܪܩܐ، ܬܪܝ ܝܪ̈ܚܐ ܒܝܗܒܢܘܟ ܡܢܝܚܬܐ. ܐܡܪܐ ܝܢܐ leave of absence. ܝܥܢܝ ܠܐ ܥܒܕܬ ܚܠܡܬ، ܐܝܢܐ ܗܩܘܟ ܦܝܫܐ ܟܠ ܡܢܕܝ ܐܝܟ ܕܝܠܗ ܠܐܙܡ. ܐܡܪܝ ܟܣܝ، ܝܥܢܝ ܠܐ ܒܥܝܢ ܐܢܐ، ܝܥܢܝ ܚܕ ܬܪܝ ܫܒ̈ܬܐ ܒܣ. ܐܡܪ ܠܐ، ܠܐ، ܠܐ ܩܫܐ ܐܚܪܢܐ، ܐܢܐ ܕܘܢ ܡܪܘܟ، ܕܘܢ ܟܬܒܐ ܡܘܪܝܙܘ ܘsign ܥܒܝܕܘ، ܘܓܘ ܕܐܢܝ ܬܪܝ ܝܪ̈ܚܐ ܙܐ ܫܡܐ ܕܫܒܥܐ ܚܟܝܡ̈ܐ ܒܟܬܒܐ ܝܠܗ ܩܬܝ، ܩܕ ܐܙܠܢ ܬܦܩܢ ܒܕܐܢܝ ܚܟܝܡ̈ܐ. ܝܐ. ܐܢܝ ܒܣ ܚܪܬܐ ܐܢܐ ܟܬܒܐ ܡܚܙܝܬܘܢ ܐܝܟ ܕܘܙ ܒܚܫܒܐ. ܐܡܪܘܟ ܟܣܝ، ܒܐܬܝܐ ܝܘܢ ܐܚܪܢܐ ܠܒܝܬܟ، ܒܬܪܝ ܫܒ̈ܬܐ ܐܢܐ ܐܚܪܢܐ ܦܝܫܢ ܚܛܬ ܟܠ ܡܢܕܝ ܒܚܫܢ ܒܐܬܝܐ ܒܐܙܠܐ. ܐܢܐ ܠܐ ܒܫܩܠܐ ܗܕܟܐ serious، ܩܕ ܡܢ ܒܝܬܐ ܠܝܬ ܠܝ ܗܩܘܬܐ ܚܕ ܐܩܠܐ ܦܠܛܝ. ܣܒܒ ܚܕ ܐܢܫܐ ܒܣܡܐ ܝܠܗ ܓܪܓ ܦܠܛ، ܚܕ ܐܢܫܐ ܕܝܠܗ ܡܪܝܥܐ ܓܪܓ ܨܠܐ ܨܠܘܬܐ. ܝܢ ܨܠܝ ܨܠܘܬܐ ܩܬܗ، ܝܢ ܩܘܪܒܢܐ ܫܩܠ، ܩܕ ܒܣܡ، ܝܢ ܚܒܛ، ܐܝܢܐ ܐܢܫܐ ܕܗܘܐ ܡܪܝܥܐ ܦܐܫ ܓܘ ܒܝܬܐ ܒܘܫ ܒܢܗܪܐ ܒܪܐ ܠܐ ܚܙܐ ܐܢܫܐ. ܚܘ. ܕܐܟܝ ܗܘܐ ܚܫܐ ܬܦܩ ܠܝ ܒܚܕ ܐܣܝܐ، ܬܦܩ ܠܝ ܒܝܗ، ܐܚܪܢܐ ܦܠܚ ܠܗ ܥܠܝ، ܚܙܐ ܠܗ ܩܕ ܟܠ ܡܢܕܝ normal ܡܢܕܝ ܗܕܟܐ، ܦܠܚ ܠܗ ܡܢܝ، ܗܘ ܐܣܝܐ. ܚܪܬܐ ܡܪܝ ܐܡܝܪܗ ܐܝܡܢ ܕܐܬܬ ܕܥܪܬ 10 ܒܝܪܚܐ ܕ13، 10 ܒܝܪܚܐ ܕ13 ܡܝܬ ܠܗ ܘܪܩܘܟ ܡܢ ܐܣܝܐ، ܩܕ ܐܚܪܢܐ ܗܡܙܡ ܡܥ ܓܠܕܢܐ. So ܝܠܗ ܩܡ ܝܪܚܐ ܕFebruary 15 ܒܝܘܡܐ، ܚܕ ܒܚܕ، ܣܒܒ ܟܠ ܥܕܢܐ ܡܝܩܪܐ ܢܝܢܘܣ، ܒܫܕܪ ܗܘܐ ܠܗ ܟܬܒ̈ܐ، ܗܝܟ ܫܪܪܐ ܕܐܠܗܐ ܠܐ ܓܘ، ܩܡ adjustܝ ܡܢܦܠܬܝ، ܡܒܪܟܬܝ، ܘܡܒܪܟܬܐ ܕܗܕܡ̈ܐ ܕܒܝܬܘܬܝ، ܘܕܪܝܬܢ ܓܘ ܬܚܡܢܬܐ، ܗܕܟܐ ܟܬܒ̈ܐ ܫܕܪ ܗܘܐ، ܘܩܕ ܐܢܐ ܠܐ ܡܢܗ ܘܠܐ ܥܠܗ ܗܩ ܕܐܡܪܝ، ܠܝܬ ܠܝ ܨܘܪܐ ܒܕܐܢܝ ܡܢܕܝܢ̈ܐ ܕܝܠܗ ܐܡܪܐ، ܘܟܠܗ ܒܬ ܦܝܫܝ ܡܘܙܒܛܐ ܕܝܢܐ ܓܘܘܒܐ ܥܠܡܐ ܩܬܗ. ܝܐ. ܐܢܐ ܚܕܝܐ ܒܕܘܙܘܬܐ ܩܕ ܬܪܝ ܫܒ̈ܬܐ ܗܘܐ ܠܝ ܨܦܝܝ، ܩܡ ܠܝ ܚܫ ܠܝ ܚܕ ܝܘܡܐ ܡܪܝ ܥܒܕܐ ܪܙܐ ܕܒܥܘܬܐ ܓܘ ܡܪܐ ܕܐܙܠ ܠܝ ܬܘܠܝ ܒܕܦܢܘ ܫܩܠ ܠܝ ܩܘܪܒܢܐ، even ܐܘܢ ܚܫ ܩܡ ܥܒܕ ܪܙܐ ܟܬܒܐ ܝܗܒܠ ܗܕܟܐ ܩܘܪܒܢܐ ܟܣܠܝ، ܝܥܢܝ ܩܫܐ ܩܪܝ. ܐܢܐ ܡܬܩܘܪܐ ܝܠܗ ܒܚܦܪܐ ܩܬܝ ܡܚܠܝܛܐ. ܝܥܢܝ ܠܐ ܝܘܢ ܒܣܦܪܐ ܓܘ ܒܝܬܐ ܕܐܠܗܐ ܒܚܕ ܐܦܣܩܘܦܐ، ܗܝܟ ܡܢܕܝ ܕܥܕܢܐ. ܘܠܐ ܝܘܢ ܡܨܐ ܗܡܘܢܐ ܡܢ ܕܝܢ ܚܙܝܘ. ܚܪܬܐ ܪܙܐ ܥܒܕ ܠܗ، ܫܩܠ ܠܢ ܩܘܪܒܢܐ، ܨܠܐ ܠܢ ܓܘ ܒܝܣܡܢ ܚܕܝܐ. ܥܒܕ ܠܗ ܚܡܫܒܫܒܐ ܓܘ ܡܪܙܐ، ܐܚܪܢܐ ܟܠ ܥܘܡܪ̈ܢܐ ܓܡܥܚ ܓܘ ܡܪܙܐ ܝܘܡܐ ܕܩܘܒܠܛܝܒܘܬܐ. ܬܡܐ ܕܚܫ ܠܝ ܩܘܪܒܢܐ ܫܩܠ ܠܝ ܚܕܝܐ. ܚܕ ܚܘܪܙܐ ܩܐ ܥܠܡܝܗܝ ܥܒܝܕܢ ܡܘܪܝܙܢ ܗܘܐ ܩܡ ܥܕܢܐ. ܡܪܝ ܗܘ ܟܝܕܘܟ ܗܘܐ، ܗܘܐ ܠܝ ܡܢܗ. ܓܚܟܐ ܡܢܝ ܠܐ ܓܒܐ، ܠܐ ܓܒܐ. ܚܪܬܐ ܫܕܘܪ ܠܗ ܟܬܒܐ ܩܬܝ ܣܥܬ 19 ܒܠܝܠܐ ܐܚܪܢܐ ܚܕܝܐ. ܗܘ ܚܕܒܫܒܐ ܕܒܬܪ ܗܕܟ ܕܝܗܘܐ ܕܘܟܪܢܐ ܕܡܪܝ ܒܢܝܡܝܢ. ܐܡܝܪܝ ܩܐ ܢܕܝ ܐܚܪܢܐ ܚܕܒܫܒܐ ܕܘܟܪܢܐ ܕܡܪܝ، ܒܬ ܐܙܠܚ ܟܠܢ ܥܘܡܪܐ، ܒܫܩܠܚ ܩܘܪܒܢܐ ܡܢ ܡܪܝ ܐܘܐ، ܣܒܒ ܐܘܐ ܝܗܘܐ ܓܘ ܬܘܪܟ ܕܘܟܪܢܐ ܕܡܪܝ ܒܢܝܡܝܢ، ܗܡܫܐ ܡܪܝ ܐܘܐ ܝܗܘܐ ܠܚܣܝܘܬܐ. ܐܡܝܪܝ ܟܡܐ ܒܚܕܐ ܡܪܝ ܐܘܐ. ܐܚܢܝ ܓܘ ܕܐܗܐ ܚܕܘܬܐ، 15 ܒܝܪܚܐ ܕ2، February. ܫܕܪ ܠܝ ܚܕ ܟܬܒܐ ܩܕ ܩܫܐ، ܐܢܐ 10 ܒܝܪܚܐ ܕ3 ܠܝܬ ܠܙܡ ܐܚܪܢܐ ܬܦܩܬ ܒܝ، ܠܐ ܬܦܩܢ ܒܝܘܟ. ܣܒܒ ܕܐܟܝ ܐܬܐ ܠܘܟ ܓܘ ܒܪ ܕܡܪܝ ܐܕܝ ܩܪܐ ܠܘܟ ܘܫܩܠ ܠܘܟ ܩܘܪܒܢܐ. ܕܐܟܝ ܨܠܐ ܠܘܟ ܓܘ ܒܝܣܡܢ ܗܘܡܙܡ ܠܘܟ. ܕܐܟܝ ܐܬܐ ܠܘܟ ܥܘܡܪܐ ܕܡܪܙܐ ܫܩܠ ܠܘܟ ܩܘܪܒܢܐ. ܕܐܟܝ ܩܘܫܕ ܠܘܟ ܕܐܬ ܕܦܢܝ. ܕܐܟܝ ܘܕܐܟܝ. ܚܪܬܐ ܝܘܡܐ ܕܒܬܪ ܬܪܝ ܝܘܡܢ̈ܐ ܗܡܙܡܬܐ ܒܓܪܫܐ ܝܠܗ، ܒܬܪ ܝܕܥ ܠܢ ܩܕ ܚܠܝܛܐ ܒܐ ܡܢܕܝ، ܐܡܪܐ ܠܐ ܐܚܪܢܐ ܡܢܕܪܫ ܒܬ ܐܬܢ ܡܢܘܟ ܐܢܐ. Okay، ܟܠ ܬܚܬܐ. 13 ܒܐܙܠܐ ܝܘܢ، ܒܐܬܝܐ ܝܘܢ ܡܢ ܚܣܝܘܬܐ ܗܕܘܪ ܩܫܐ ܐܘܫܥܢܐ، ܩܕ ܐܚܪܢܐ ܠܕܗܘ ܩܘܠܐ ܝܠܗ ܩܕ ܥܪܘܒܬܐ ܘܚܕܒܫܒܐ، 12 ܒܝܪܚܐ ܕܝܠܗ ܡܪܥܝܬܝ ܐܢܐ. ܬܪܝ ܘܪܩ̈ܐ ܝܗܒܠܗ ܒܠܫܢܐ ܐܢܓܠܝܣ ܩܬܝ، ܩܐ ܩܫܐ ܐܘܫܥܢܐ ܩܐ ܝܠܗ. ܐܡܪܐ ܩܫܐ، ܐܢܐ ܚܫܒ ܠܝ ܡܚܒܪܬܐ ܝܢܐ ܩܕ ܩܪܢ ܩܐ ܡܪܥܝܬܝ ܩܕ ܐܚܪܢܐ ܟܠ ܡܢܕܝ ܨܦܝܝ ܝܠܗ، ܣܒܒ ܘܪܩܐ ܕܕܟܬܘܪ ܕܐܚܪܢܐ 27 ܒܝܪܚܐ ܕ3 ܫܩܝܠܢ ܩܕ ܟܠ ܡܢܕܝ، ܟܠ ܡܢܕܝ ܦܪܝܩܐ. ܩܕ ܩܪܢ ܩܐ ܡܪܥܝܬܐ ܩܕ ܒܕܝܪܐ، ܗܕܟܐ ܚܕܝܐ. ܐܚܪܢܐ ܕܝܠܝ ܫܠܡܐ ܕܐܟܝ ܟܣܝ ܚܕܝܐ ܠܐ ܓܒܐ ܕܐܟܝ ܘܒܘܩܪܐ ܠܢܕܝܐ. ܐܡܝܪܗ ܐܢܐ ܘܪܩܐ ܒܬ ܩܪܢ ܠܗܘܢ، ܐܡܝܪܝ ܟܣܝ ܡܚܠܛܐ، ܐܢܐ ܚܫܒ ܠܝ ܡܚܒܪܬܐ، ܐܡܝܪܝ ܡܚܒܪܬܐ ܝܠܗ، ܐܡܝܪܗ ܠܐ ܩܫܐ، ܐܡܝܪܗ ܒܬ ܩܪܚ ܠܗܘܢ، ܒܬ ܦܪܩܐ ܠܢ ܕܐ، ܥܒܕܬ ܠܗܘܢ sign. ܐܢܐ ܚܫܒ ܠܝ ܒܠܟܐ ܚܕܟܡܐ ܡܢܕܝܢ̈ܐ ܪܘܫܡܝܐ ܝܢܐ ܒܘܬ ܕܐܗܐ ܡܚܒܪܬܐ ܩܕ ܕܝܪܢ ܥܘܡܪܐ، ܚܘܒ ܥܒܕܢ ܠܗܘܢ sign. ܩܪܝܐ ܠܗ. ܡܢܕܝ ܩܕܡܝܐ ܒܟܬܒܐ ܝܠܗ ܩܐ ܓܘܘܟ. ܐܡܪܐ ܝܠܗ ܩܫܐ ܓܡܝܠ، ܐܢܬ ܡܢ ܐܕܝܘܡ ܠܐ ܝܘܬ ܥܘܡܪܐ ܩܫܐ، ܥܘܡܪܐ ܕܡܪܝ ܐܕܝ ܫܠܝܚܐ. ܝܘܬ ܩܫܐ ܩܐ ܣܟܪܡܢܬܘ، ܠܝܬ ܠܢ ܟܡܐ ܒܬܘ̈ܬܐ ܬܡܐ. ܫܘܦܘܟ ܡܬܘܝܢ ܩܫܐ ܐܦܪܝܡ ܐܠܚܣ ܘܬܪܝ ܫܡܫ̈ܐ ܐܚܪ̈ܢܐ ܒܬ ܣܝܡܢ ܠܗܘܢ ܩܘܪܒܐ ܥܕܢܐ ܩܕ ܗܘܝ ܥܕܪܢܐ ܩܐ ܕܝܘܟ. ܐܢܬ ܐܝܟ ܩܫܐ ܓܡܝܠ، ܓܘ ܗܝܟ ܚܕ ܥܘܡܪܐ ܕܥܕܬܐ، ܓܘ ܗܝܟ ܚܕ ܥܘܡܪܐ ܕܐܬܘܪ̈ܝܐ، ܓܘ ܗܝܟ ܚܕ ܒܝܬܐ ܕܐܬܘܪ̈ܝܐ، ܓܘ ܗܝܟ ܚܕ ܕܘܟܐ ܕܐܬܘܪ̈ܝܐ ܠܝܬ ܠܘܟ ܚܩܘܬܐ ܐܩܠܘܟ ܡܬܒܬ ܠܗ. ܐܡܝܪܝ ܟܣܝ ܡܚܠܬܐ ܓܘܦܢ ܗܕܟܐ ܪܒܐ ܣܝܡܦܬܝܐ ܗܡܙܘܡܐ. ܣܒܒ ܝܕܥ ܠܝ ܐܚܪܢܐ. ܠܐ ܡܘܕܝ ܚܘܠܡܐ ܝܠܗ ܡܘܕܝ. ܐܡܝܪܝ ܟܣ ܐܢ ܚܕ ܚܙܡܝ ܡܕܐ ܩܡ ܗܘܐ ܠܗ ܡܘܢܝܚ ܠܗ ܠܐܟܐ ܓܘ ܬܘܪܠܟ. ܐܢܐ ܩܐ ܐܝܩܪܗ ܡܨܢ ܐܚܟܝ ܐܙܠܢ ܚܕܪܢ ܬܡܐ، ܝܥܢܝ ܠܐ ܫܪܝ، ܩܫܐ ܐܦܪܝܡ ܝܠܗ ܪܘܫܡܐ. ܐܡܝܪܗ ܩܫܐ ܚܙܝ ܣܘܓܘܠܝ، ܕܘܢ ܡܪܐ ܒܒܪܙܘܬܐ، ܕܘܢ ܡܪܐ ܩܬܘܟ ܨܦܝܝ ܫܡܥܝ، ܕܘܢ ܬܪܓܘܡܐ ܩܬܘܟ. ܐܬܢ ܠܐ ܓܘ ܚܕ ܬܫܡܫܬܐ، ܠܐ ܓܘ ܚܕ ܡܕܐ، ܠܐ ܓܘ ܚܕ ܚܕܘܬܐ، ܠܐ ܓܘ ܚܫܐ، ܠܐ ܓܘ ܚܕ ܒܝܬܐ ܕܐܬܘܪ̈ܝܐ، ܠܐ ܓܘ ܚܕ ܫܘܬܦܘܬܐ ܕܐܬܘܪ̈ܝܐ، ܠܐ ܚܕ ܓܘ ܕܐܬܘܪ̈ܝܐ، ܐܝܬܠܘܟ ܚܩܐ. ܐܡܝܪܝ ܒܪܟ ܡܪܝ ܟܣܝ. ܡܢܕܝ ܬܠܬܐ ܚܩܘܟ ܒܩܛܥܝܘ، ܡܒܨܘܪܘ. ܡܢܕܝ ܕܐܪܒܥܐ benefit ܕܝܘܟ، insurance ܥܘܡܪܐ ܕܝܗܒܐ ܠܘܟ ܩܐ ܟܠ ܩܫܐ ܕܝܘܟ ܒܩܛܥܝܘ. ܝܥܢܝ ܢܘܣܓܡ ܐܟܐ ܠܐܟܐ ܒܥܝܢ ܡܙܝܕܢ ܕܘܙܘܬܐ. ܝܕܥܝ ܚܣܝܘܬܐ ܕܡܪܝ ܐܘܐ ܘܒܢܝ̈ ܐܘܡܬܢ ܟܠܢ ܝܕܥܝ. ܐܝܢܐ ܒܫܡܢ ܐܢܝ ܡܢܕܝܢ̈ܐ ܒܓܠܝܐ ܝܢ، ܣܒܒ ܐܢܐ ܥܒܝܕܢ ܩܕ ܐܠܗܐ ܦܪܥ ܠܝ ܩܬܝ. ܐܝܢܐ ܐܕܝܘܡ ܦܝܫܐ ܡܘܠܝܨܐ ܩܕ ܓܠܢ ܠܗܘܢ، ܕܘܙܘܬܐ ܐܢܐ ܕܗܘܐ ܠܗܘܢ ܥܠܬܐ ܩܕ ܐܢܝ ܡܢܕܝܢ̈ܐ ܐܢܐ ܒܓܠܝܐ ܝܘܢ ܩܕ ܗܝ ܒܘܪܟܬܐ ܕܐܠܗܐ ܠܐ ܫܩܠܢ ܗܘܐ ܠܗ، ܐܢܝ ܓܪܓ ܗܘܝ ܓܘ. ܐܢ ܝܕܥ ܒܓܢܗ، مثلا ܒܝܬܐ ܐܝܬ ܗܘܐ ܠܝ ܫܩܠ ܠܗ ܡܢܝ ܒܢܟ. ܡܘܕܝܢ ܩܐ ܕܝܗ ܗܝܟ، أصلا ܩܠܐ ܠܐ ܝܠܗ ܡܘܝܐ. ܛܢܒܠ ܒܝܪܚܐ ܠܐ ܗܘܝ ܗܘܐ ܠܝ ܒܫܢ̈ܐ، ܟܠ ܥܕܢܐ ܚܕ ܦܪܨܘܦܐ ܡܝܬܐ ܗܘܐ ܠܝ ܚܕ ܛܢܒܠ ܒܝܗܒܠ ܗܘܐ ܩܬܝ، ܒܝܪܚܐ ܒܐܟܠ ܐܙܠܢ ܥܘܡܪܐ، ܠܐ ܛܢܒܠ. ܐܗܘܠܬ ܝܕܥܝ ܟܠ ܝܪܚܐ ܐܢܐ ܚܕܟܡܐ ܦܝܫܐ ܡܕܢ ܡܢ ܚܕܟܡܐ ܒܬ ܚܝܢ. ܘܐܗܐ ܐܝܩܪܐ ܝܠܗ ܩܬܝ ܣܒܒ ܐܢܐ ܗܕܟܐ ܚܕܝܢ ܐܚܟܝ ܐܘ ܐܘܢܐ ܕܠܐܪܣܐ ܐܗܐ ܒܢܝܬ، ܐܗܐ ܒܢܘܪܐ ܒܥܝܢ ܡܬܢ ܗܘܐ ܠܗ ܩܐ ܥܕܬܐ ܘܩܐ ܡܠܬ ܓܘ ܬܘܪܠܟ ܕܘܙܘܬܐ ܢܝܢܘܣ ܓܢ ܗܡܢ ܩܡ ܐܠܗܐ. ܐܢܝ ܡܢܕܝܢ̈ܐ، ܐܢ ܐܢܐ ܝܕܥ ܒܓܢܝ، ܐܢ ܐܢܐ ܐܚܟܝ ܐܢ ܕܒܚܝܬ̈ܐ ܕܐܬܝ ܗܘܐ ܩܐ ܫܡܐ ܕܝܠܝ، ܫܡܐ ܐܚܟܝ ܩܐ ܓܠܐ، ܐܢ ܐܢܐ ܫܩܠܢ ܗܘܐ ܠܗܘܢ، ܐܢ ܐܢ ܡܢܕܝܢ̈ܐ ܕܒܚܝܬ̈ܐ مثلا ܡܕܐ ܡܢܕܝ ܕܐܬܝ ܗܘܐ ܐܢ ܝܗܒܝ ܩܐ ܩܫܐ. ܫܩܠܢ ܗܘܐ ܠܗܘܢ، ܩܕ ܬܪܝ ܬܠܬܐ ܩܨܪ، ܣܒܒ ܡܠܬ ܕܝܢ ܕܘܚܕܐ. ܬܪܝ ܬܠܬܐ ܩܨܪ ܬܗܘܝ ܠܗ ܒܝܗ. ܐܝܢܐ ܐܢܐ ܟܠܗ ܕܘܢܐ ܡܬܘܐ ܗܙܪ، ܥܕܬܐ ܗܙܪ، ܣܓܠܐ ܕܥܕܬܐ ܗܙܪ، ܟܠܗ ܝܗܒܢ ܗܘܐ ܠܗܘܢ ܩܐ ܚܙܢܕܪ، ܝܢ ܩܐ ܡܪܬܐ، ܝܢ ܩܐ ܡܬܘܐ ܕܡܪܥܝܬܐ. ܟܠ ܕܐܟܝ ܕܗܘܝܐ. ܚܘܒ، بالنسبة ܕܝ ܩܛܝ، ܝܥܢܝ ܐܢܐ ܓܪܓ ܐܙܠܢ ܦܠܚܢ ܚܕ job، ܚܕ 2000 ܥܒܕܢ ܠܗܘܢ، ܩܕ ܝܪܚܐ ܡܨܢ ܚܝܢ. ܚܫ ܠܗ. ܚܪܬܐ ܐܚܪܢܐ ܒܕܝܪܐ ܝܠܗ، ܡܢ ܩܕ ܝܘ ܟܣܝ، ܝܥܢܝ، ܚܕܟܡܐ ܒܝܠܐ ܒܕܐܠܝ ܫܢܬ ܚܕ ܚܠܝܐ ܗܡܙܡ ܡܢܗ، ܐܡܝܪܝ ܟܣܝ، ܒܬܪ ܟܠܗ ܐܝܐ، ܐܢܝ ܫܢ̈ܐ ܘܦܘܠܚܢܐ ܡܘܕܟܪܘܟ، ܗܕܟܐ ܩܡ ܦܪܥܬ ܠܝ، ܩܕ ܡܚܪܡܬ ܠܝ، ܐܡܝܪܗ ܩܫܐ ܠܐ ܝܠܗ ܡܚܪܡܘܟ، ܐܡܝܪܝ ܟܣܝ ܒܣܡܐ ܠܘܟ. ܗܡܙܡ ܠܘܟ ܫܡܥ ܠܝ، ܐܕܝܐ ܐܢܐ ܒܗܡܙܡ ܠܘܟ ܐܬ ܫܡܥܬ. ܗܪ ܒܕܐܗܐ ܐܘܪܚܐ، ܐܝܟ ܕܝܠܗ ܣܒܒ ܚܘܢܡܝ ܗܡܙܘܡܢ، ܒܪܘܣܬ ܗܡܙܘܡܢ. ܐܡܝܪܝ ܐܢܐ ܒܗܡܙܡ، ܐܡܝܪܝ ܐܢ ܠܐ ܝܠܗ ܡܚܪܡܬܐ ܟܣܝ، ܐܢ ܚܕ ܐܢܫܐ ܠܐ ܫܒܩܬ ܥܒܪ ܓܘ ܒܝܬܐ ܕܐܢܫܐ، ܚܕ ܩܫܐ ܓܘ ܒܝܬܐ ܕܐܢܫܐ، ܓܘ ܬܫܡܫܬܐ ܕܐܢܫܐ، ܓܘ ܒܝܬܐ ܕܐܬܘܪ̈ܝܐ، ܒܣ ܡܚܪܡܬܐ ܚܘܠܐ ܕܐܟܝ ܟܘܝܐ. ܐܡܝܪܝ ܒܗܪ ܒܣܝܡܐ ܟܣܝ، ܩܕ ܐܢܐ ܡܢܕܝܢ̈ܐ، ܐܡܝܪܝ ܟܠܗ ܥܒܝܕܢ ܘܟܠ ܡܢܕܝ ܛܠܝܒܢ ܡܘܬܐ ܩܕ ܐܬ ܚܕ ܡܢܘܟ ܣܠܡܬ، ܐܝܢܐ ܟܐ ܐܬܝ ܡܘܬܚܝ ܦܠܢ ܦܠܢ ܕܐܟܝ، ܐܕܝܐ ܒܚܙܝܬ ܡܢ ܟܬܒܐ، ܕܐܟܝ ܦܝܪܬ ܩܒܪܐ ܩܬܝ. ܐܡܝܪܝ ܥܠ ܟܠܗ ܕܒܪ ܦܪܩ ܠܝ ܚܕ 15 دقيقة، ܚܢܝ ܡܢܕܝ ܓܘܠ ܒܝ ܐܡܝܪܝ ܒܕܘܙܘܬܐ. ܐܡܝܪܝ ܟܣܝ ܗܕܝܐ ܒܬ ܐܬܘܢ ܒܪܟܢ ܩܡ ܐܩܠܘܟ، ܐܡܝܪܗ ܗܐ. ܐܡܝܪܝ ܐܚܟܝ ܚܕ ܚܫ ܐܝܬ ܠܝ ܡܢܘܟ. ܐܡܝܪܗ ܦܩܕ ܡܘܕܝ ܝܠܗ ܚܫ ܕܝܘܟ، ܒܥܘܬܘܟ. ܐܡܝܪܝ ܟܣܝ ܠܐ ܝܘܚ ܡܛܝܐ ܠܚܫܝܬܐ ܕܐܗܐ ܟܬܪܐ، ܐܝܟ ܦܘܩܕ ܠܘܟܘܢ ܐܡܝܪܘܟܘܢ ܐܗܐ ܟܬܪܐ ܩܡܘ ܠܐ ܫܪܝ ܠܘܟܘܢ. ܪܒܐ ܓܘܪܒܐ. ܐܡܝܪܗ ܗܐ، ܐܡܝܪܗ ܐܢܬ، ܐܡܝܪܝ ܟܣܝ ܐܢܬ ܡܝ ܚܕ ܐܦܣܩܘܦܐ ܕܐܢܬ ܝܕܥܬ ܠܗ، ܝܢ ܚܕ ܦܛܪܝܪܟܐ، ܝܢ ܚܕ ܚܘܪܕܩܢܐ، ܚܕ ܐܢܫܐ ܩܕ ܐܗܐ ܩܨܬ ܒܝܕܥܝܐ ܕܐܟܝ، ܐܬܘ ܚܝܚ. ܐܡܝܪܗ ܩܫܐ ܚܙܝ، ܠܐ ܚܕ ܐܦܣܩܘܦܐ، ܠܐ ܚܕ ܦܛܪܝܪܟܐ، ܠܐ ܒܐܘܪܚܐ ܕܥܫܝܪܬܘܬܐ، ܠܐ ܒܐܘܪܚܐ ܕܡܬܘܬܐ، ܥܒܪ ܓܘ ܕܐܗܐ ܩܨܬ، ܐܗܐ ܝܠܗ ܩܛܥܬܝ. ܐܡܝܪܝ ܟܣܝ ܗܘܝܬ ܒܣܝܡܐ. ܓܘ ܦܠܛܬܝ ܐܡܝܪܗ ܠܐ ܥܒܕܬ ܠܗ ܘܨܝܐ، ܝܗܒ ܠܝ ܩܐ ܕܝܘ ܗܕܟܐ، ܠܐ ܫܩܝܠ ܠܝ ܐܢܐ ܘܪܩܐ. ܚܪܬܐ ܓܘܫܩ ܠܗ ܒܝ ܐܡܝܪܗ ܩܬܝ، ܩܫܐ ܬܪܝ ܝܘܡܢ̈ܐ ܐܚܪܢܐ ܒܝܘܢ ܥܕܢܐ ܬܚܡܢ، ܐܚܪܢܐ ܓܘܫܩ ܠܗ ܐܚܟܝ ܒܝܘ ܚܫ ܠܝ ܒܝܬܐ. ܝܘܡܐ ܕܫܒܬܐ ܒܓܡܥܐ ܝܠܗ ܡܢ ܚܕܟܡܐ ܝܠ̈ܐ ܡܬܘܐ ܡܢܕܝ، ܐܡܪܐ ܝܠܗ ܩܨܬ ܩܫܐ ܓܡܥ ܐܚܪܢܐ ܠܐ ܝܠܗ ܩܫܘܟܘܢ، ܚܕ ܝܠܗ ܫܡܫܐ ܦܘܠܝ ܒܩܘܪܐ ܝܠܗ ܡܢܝ ܟܣܝ، ܩܡܘ ܩܫܐ ܠܐ ܥܒܕ ܠܐܟܐ، ܡܘܕܝ ܚܕ ܩܡ ܥܒܕ ܠܢ surprise. ܩܐ ܕܗܘ ܫܡܫܐ ܩܕ ܐܚܟܝ ܗܘ ܒܘܩܪܐ ܒܘܩܪܐ، ܬܠܬܐ ܝܪ̈ܚܐ ܫܡܥ ܠܝ، ܐܪܒܥܐ ܝܪ̈ܚܐ ܠܐ ܝܢܐ ܫܒܝܩܐ ܓܘ ܩܢܟܐ ܐܣܩ. ܩܕ ܚܕ ܒܘܩܪܐ. ܚܪܬܐ ܚܕܒܫܒܐ ܐܚܪܢܐ، ܓܘ ܥܘܡܪܐ ܡܢܕܝ، ܡܟܪܘܙܐ ܝܠܗ ܐܚܪܢܐ ܚܪܬܐ ܐܢܐ ܗܡܘܢܐ، ܓܘܢܩ̈ܐ ܐܚܪ̈ܢܐ ܒܬ ܐܬܝ، ܝܐ ܡܝܩܪܐ ܐܬܘܪ ܒܬ ܐܬܝ ܒܙܘܕܐ، ܒܬ ܡܛܐ ܩܕ ܓܘ ܡܟܪܘܙܐ ܝܠܗ ܓܘ ܠܨܐ ܩܕ ܩܫܘܟܘܢ ܠܐ ܝܠܗ ܩܫܐ. ܘܚܪܬܐ ܐܚܪܢܐ ܫܢܘܝ ܠܗ ܣܟܪܡܢܬܘ. ܘܐܢܐ ܐܢܝ ܝܪ̈ܚܐ ܗܘܝ ܡܕܘܙܘܬܐ، ܢܝܢܘܣ ܓܘ ܒܝܬܐ، ܐܚܪܢܐ ܠܐ ܝܘܚ ܒܝܪܐ، ܣܒܒ ܦܠܛ ܠܝ ܐܡܝܪܗ ܩܬܝ ܐܬܐ ܠܘܟ ܥܘܡܪܐ. ܚܘܒ ܦܝܫܢ ܓܘ ܒܝܬܐ، ܐܢܫ̈ܐ ܓܘ ܒܚܫܒܐ ܝܢܐ، ܐܡܝܪܗ ܠܗ ܦܪܕܘ ܕܘܠܗ ܓܡܝܥܐ ܠܐ ܓܪܓ ܗܝܟ ܚܕ ܗܡܙܡ ܡܢܗ، ܠܐ ܝܗܒܠ ܫܩܠ ܡܢܗ. ܚܪܬܐ ܐܢܫ̈ܐ ܝܕܥ ܠܗܘܢ ܚܕ ܡܢܕܝ ܐܝܬܢ ܬܡܐ ܚܕ question. ܓܘܒܝ ܐܚܪܢܐ ܦܚܠܬܐ ܐܢܐ ܒܝܠ، ܝܐ، ܦܚܠܬܐ، ܝܐ. ܐܚܢܢ ܕܠܐܟܐ ܫܡܥ ܠܢ ܐܚܢܘܟܘܢ ܚܕ ܡܘܓܒ ܬܢܝ ܚܕ ܐܝܬܠܘܟܘܢ ܚܕ وضعية ܠܐ ܫܦܝܪܬܐ. ܘܕܐܟܝ ܪܚܡܚ ܗܘܐ ܐܚܢܢ، ܠܐ ܩܕ ܐܚܟܝ ܐܚܢܘܟܘܢ ܗܘܝܬܘܢ ܪܥܝܐ ܓܘ ܥܕܬܢ، ܐܝܬܘܢ ܚܕ ܪܚܡܐ ܩܬܢ. ܕܘܙܘܬܐ ܐܝܐ ܡܘܒܕ ܠܗ ܩܕ ܐܢܐ ܓܢܝ ܐܬܢ ܗܘܐ ܬܡܐ، ܬܦܩܢ ܗܘܐ ܒܝܘܟ، ܬܠܝܦܘܢ ܥܒܕܢ ܗܘܐ، ܬܠܝܦܘܢ ܠܝܬ ܗܘܐ ܓܘܘܒܐ. ܓܪܓ ܐܬܢ ܗܘܐ ܬܡܐ، ܗܡܙܡܢ ܗܘܐ، ܚܙܢ ܗܘܐ، ܚܙܢ ܗܘܐ ܠܘܟ ܦܪܨܘܦܐܝܬ، ܠܐ ܪܚܡܝ ܒܬ ܚܙܢ ܡܘ ܥܒܝܕ ܠܗ. ܘܚܙܐ ܠܝ ܟܦ ܨܦܝܝ ܝܠܗ. ܘܠܝܬ ܗܘܐ ܒܕܗܘ ܦܨܠܬ ܩܕ ܝ ܡܘܕܝ ܗܘܐ، ܩܕ ܠܐ ܩܕ ܝܘܩܝ ܟܠ ܥܠܡܐ. ܡܢ ܗܝܟ ܐܢܫܐ ܠܐ ܡܨܬ ܗܡܙܡܬ ܘܠܐ ܡܨܬ ܩܪܒܢܬ ܥܠ ܗܝܟ ܐܢܫܐ. Exact. ܐܗܐ ܡܢܕܝ ܐܫܟܪܐ ܡܘܕܝ ܝܢܐ ܡܘܟܪܙܘܢܐ، ܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ ܡܘܟܪܙܘܢܐ. ܐܗܐ ܝܗܘܐ ܩܕ ܐܚܬܘܟܘܢ ܐܬܐ ܠܘܟܘܢ ܕܘܙܘܬܐ ܒܣܝܡܐ. ܒܬܟܪ ܘܝܠܝܡ ܕܕܝܫܘ، ܐܠܗܐ ܡܢܚ ܠܗ، ܐܬܐ ܠܗ ܫܡܝܥܐ ܐܢܐ ܡܢܕܝܢ̈ܐ، ܚܪܬܐ ܐܬܐ ܠܗ ܚܙܐ ܠܗ ܠܐ ܗܘ ܫܘܩܐ، ܒܙܝܕ ܡܪܝ ܝܥܩܘܒ، ܓܘܪܒ ܪܒܐ ܦܠܚ ܠܗ ܡܢ ܚܣܝܘܬܗ، ܪܒܐ disappoint ܗܘܝܐ ܝܗܘܐ. ܩܕ ܘܝܠܝܡ ܕܘܙܘܬܐ ܕܥܪܗ ܡܢ ܓܡܥܬܐ ܕܡܪܝ ܐܘ، ܐܡܪ ܩܫܐ، ܐܡܪ ܒܪܚܠܬܐ، ܐܡܪ ܗܡܢ ܩܡ ܐܠܗܐ. ܐܡܪ ܐܢܐ 4 ܣܥܬ̈ܐ ܕܡܝܟܢ ܐܨܠܢ ܡܘܚܝ ܓܘܫܓܫܐ، ܐܡܪ ܠܐ ܝܢ ܗܘܐ ܒܣܦܪܐ ܩܕ ܟܠ ܐܘܪܚܐ ܝܢܐ ܐܚܟܝ ܫܡܥ ܗܘ ܡܢܕܝ ܕܒܥܐ ܥܒܕ ܠܗ. ܗܪ ܚܕ ܚܕܟܡܐ ܝܘܩܪ̈ܐ ܡܚܕܝܘܟܘܢ، ܐܚܬܘܟܘܢ ܐܬܐ ܠܘܟܘܢ ܝܘܩܪ̈ܐ ܡܚܕܝܘܟܘܢ ܗܡܙܡ ܠܗܘܢ ܡܢ ܥܝܪܩ، ܡܢ ܝܘܢܕܡ ܟܢܐ، ܘܬܦܩ ܠܗ ܒܡܪܝ ܝܘܚܢܢ ܐܘ ܩܝܘܡܐ ܕܡܠܬܢ ܝܗܘܐ ܓܘ ܦܪܠܡܢ. ܬܠܬܐ ܓܗ̈ܐ ܒܬܦܩ ܠܗ ܦܛܪܝܪܟܐ ܒܝܢ ܐܢܫ̈ܐ ܝܘܩܪ̈ܐ، ܐܢܫ̈ܐ ܐܚܪ̈ܢܐ. ܩܕ ܚܕ ܡܢܕܝ ܐܝܢܐ ܗܝܟ ܡܢܕܝ ܠܐ ܫܩܠ ܠܗ. ܐܢܐ ܒܓܢܝ ܦܪܨܘܦܐܝܬ ܕܘܙܘܬܐ ܐܢܫ̈ܐ ܕܝܢ ܓܘ ܐܬܪܐ ܒܬܟܪܢ ܓܘ ܥܝܪܩ، ܒܬܦܩܐ ܝܢܐ، ܒܛܠܒܐ ܝܢܐ ܬܦܩܝ ܒܝܗ، ܠܐ ܝܢܐ ܝܗܒܠܗ ܥܕܢܐ. ܐܡܪܐ ܩܕ ܟܠ ܡܢܕܝ ܬܡܐ ܨܦܝܝ ܒܬ ܗܘܐ، ܦܝܫܐ ܝܠܗ ܝܗܒܠܬܐ ܗܝܒܝ ܩܕ ܟܠ ܡܢܕܝ ܒܬ ܗܘܐ، ܩܫܐ ܗܕܟܐ ܨܦܝܝ ܝܠܗ، ܩܫܐ ܟܠܢ ܝܕܥܚ ܠܗ، ܘܠܐ ܝܢܐ ܗܘܝܐ ܡܢܬܝܢ̈ܐ ܐܢܫ̈ܐ ܕܥܝܪܩ ܩܕ ܬܦܩܝ ܒܡܪܝ ܓܝܘܪܓܝܣ، ܐܝܡܢ ܒܣܝܡܐ ܩܐ ܡܪܝ ܐܪܒܝܣ ܝܪܚܐ ܕ5 2017. ܐܢܐ ܐܝܟ ܐܢܫܐ ܥܠܡܝܐ ܗܡܙܘܡܐ ܝܘܢ، ܘܐܬܢ ܐܝܟ ܬܢܚ ܕܪܓܝܐ ܟܗܢܐ، ܐܗܐ ܚܒܪܐ ܐܦܣܩܘܦܐ ܕܝܢ ܪܒܐ ܡܦܠܘܚܐ ܝܠܗ. ܩܕ ܐܢܐ ܐܝܬ ܠܝ ܩܕܝܠܐ ܒܐܝܕܝ، ܓܘ ܫܡܝܐ ܘܐܪܥܐ. ܐܢܐ ܒܬ ܦܬܩܢ، ܐܢܐ ܒܬ ܓܡܥܢ، ܐܢܐ ܟܠ ܡܢܕܝ ܕܒܥܝܢ ܥܒܕܢ ܒܕܐܗܐ ܩܕܝܠܐ. ܒܚܫܒܐ ܝܬܘܢ ܐܗܐ ܡܢܕܝ ܝܠܗ ܕܘܙܘܬܐ ܚܕ، ܕܘܙܘܬܐ ܣܗܕܘܬܐ ܝܢ ܚܕ ܡܢܕܝ ܝܠܗ ܩܕ ܡܦܠܘܚܐ ܝܢܐ ܩܕ ܟܠܝ ܐܝܟ ܚܕ ܐܢܫܐ ܠܐ ܡܨܐ ܩܬܗ ܚܕ ܡܢܕܝ ܬܢܐ؟ ܡܦܫܡܢܬܐ ܕܘܙܘܬܐ ܐܗܐ ܚܒܪܐ ܦܝܫܐ ܝܠܗ ܡܘܦܠܚܐ. ܐܝܢܐ ܘܠܐ ܝܠܗ ܕܥܕܬܐ، ܥܠܢܐ ܕܥܕܬܐ ܥܒܕܝ ܡܢܕܝ ܕܝܠܗ ܨܦܝܝ، ܒܝܕܥܝܐ ܕܐܟܝ ܡܢܕܝ ܕܝܠܗ ܩܐ ܝܘܬܪܢܐ، ܡܢܕܝ ܕܝܠܗ ܩܐ ܫܠܡܐ. ܠܐ ܡܢܕܝ ܬܚܡܢܬܐ ܕܦܪܨܘܦܝܬܐ ܥܒܕܝ ܘܡܝܬܝ ܚܘܙܕܓܐ ܠܥܕܬܐ ܕܝܠܗ ܟܠܬܐ ܕܡܫܝܚܐ، ܠܟܗܢ̈ܐ. ܐܢܐ ܠܐ ܝܘܢ ܫܡܝܥܐ ܓܘ ܚܕܬܐ ܡܫܝܚܐ ܐܗܐ ܡܢܕܝ ܐܡܝܪܐ، ܐܢܐ ܒܫܪܢ، ܐܢܐ ܒܝܣܪܢ ܘܐܢܐ ܟܠ ܡܢܕܝ ܬܢܢ. ܢܝܢܘܣ ܓܢ، ܐܝܡܢ ܕܐܢܐ ܗܘܐ ܠܝ، ܡܬܝ ܠܝ ܓܘ ܒܝܬܐ، ܚܘܒ ܚܕ ܐܢܫܐ ܡܪܝܥܐ. ܚܕ ܝܘܡܐ ܐܦܣܩܘܦܐ ܚܣܝܘܬܐ ܕܡܪܝ ܐܘܐ ܪܘܝܠ، ܝܢ ܩܫܘ، ܝܢ ܚܕ ܫܡܫܘ. ܚܕ ܐܢܫܐ ܡܪܝܥܐ ܝܠܗ ܓܪܓ ܬܦܩܝ ܒܝܗ، ܨܠܝ ܨܠܘܬܐ ܩܕ ܒܣܡ ܠܗ ܝܢܐ. ܝܥܢܝ ܚܕ ܝܘܡܐ ܠܐ ܫܘܕܪ ܠܗ ܚܕ ܐܢܫܐ. ܠܐ ܐܘܢ، ܠܐ ܬܐ ܒܒܐ ܐܦܣܩܘܦܐ ܒܠܝܟܢ. ܚܕ ܫܡܫܐ ܫܕܪ ܚܕ ܩܘܪܒܢܐ. ܠܐ ܩܘܪܒܢܐ، ܒܘܟܪܐ. ܠܐ ܫܘܕܪ. ܚܕ ܝܘܡܐ. ܩܕ ܓܘ ܕܐܗܐ ܥܕܢܐ، ܒܬܟܪܢ، ܓܘ ܕܐܢܝ ܐܚܘܠ ܕܥܒܪܚ ܠܗ، ܐܗܐ ܡܣܠܐ ܥܒܕܐ ܝܠܗ effect ܠܟܠܦܬ. ܒܝܕܥܝܐ ܕܐܟܝ. So ܒܕܘܙܘܬܐ، ܒܬܟܪܢ ܐܝܡܢ ܕܐܗܐ ܩܨܐ ܕܗܘܐ ܠܗ ܐܚܪܢܐ، ܐܝܣܢ 11 ܫܢ̈ܐ، ܒܪܘܢܝ 11 ܫܢ̈ܐ، 12 ܫܢ̈ܐ. ܬܘܠܗ ܐܢܐ ܡܢܕܝ ܒܝܕܥܝܐ، ܟܠ ܕܐܢܐ ܟܬܒ̈ܐ ܫܕܘܪܐ ܩܬܝ. ܚܕ ܟܬܒܐ مثلا ܫܕܘܪܐ ܝܠܗ، ܡܢܚܘܣܝ ܝܠܗ ܐܡܪܐ ܝܠܗ ܩܬܝ ܩܕ ܐܬ ܛܠܝܒܐ ܕܐܙܠܬ ܦܠܢ ܚܠܘܠܐ، ܥܒܕܬ ܦܠܢ ܒܘܪܟܐ، ܦܠܢ ܥܢܝܕܐ. ܐܢܐ ܐܚܪܢܐ ܕܘܙܘܬܐ ܠܐ ܝܘܢ ܓܘܘܒܐ. ܐܢܫ̈ܐ ܚܙܝܬܘܢ ܟܬܒܐ ܕܝܢܐ ܓܘܘܒܐ ܩܐ ܡܪܝ ܐܘܐ، ܐܢ ܐܢܫ̈ܐ ܕܝܠܗ ܬܗܘܡܐ ܘܠܐ. ܐܡܪܐ ܩܕ ܩܫܐ ܓܡܝܠ أصلا ܠܐ ܝܠܗ ܩܪܝܐ ܩܐ ܕܝܢ. ܕܘܢܐ ܟܬܒܐ ܠܐܟܐ ܒEnglish ܒܚܙܐ ܠܗܘܢ. ܩܕ ܐܡܪܐ ܐܗܐ ܡܢܕܝ ܠܐ ܕܘܙ ܡܪܐ ܐܦܣܩܘܦܐ. ܩܕ ܐܢ ܐܢܫ̈ܐ ܒܘܫ ܩܘܪܒܐ ܠܡܪܝ ܐܘܐ ܐܢܝ ܝܗܘܐ. ܐܝܢܐ ܐܚܟܝ ܩܕ ܬܗܘܡܐ ܥܠܝ ܡܬܘܝܐ ܝܠܗ، ܩܕ ܒܚܠܨܝ ܩܕ ܒܣ ܡܥܒܪܝ ܚܘܬ ܬܚܡܢܬܐ ܩܕ ܡܒܪܟ ܠܝ، ܩܕ ܡܡܪܝ ܠܝ. So ܐܢܐ ܡܢܕܝܢ̈ܐ ܐܝܡܢ ܗܘܝܐ ܝܢܐ ܐܚܢܢ ܥܓܘܙܚ. ܒܪܘܢܝ 12، 11 ܫܢ̈ܐ. ܫܠܡܐ ܠܘܟܘܢ. ܫܡܝ ܝܠܗ ܐܝܣܢ ܘܪܕܐ، ܒܪܘܢܐ ܕܩܫܝܫܐ ܓܡܝܠ ܘܪܕܐ ܡܢ ܬܘܠܐ، ܟܠܝܦܘܪܢܝܐ. ܐܝܬ ܠܝ ܚܕ ܟܬܒܐ ܟܬܝܒܢ ܩܐ ܚܣܝܘܬܐ ܕܡܪܝ ܐܘܐ ܪܘܝܠ، ܐܦܣܩܘܦܐ ܕܟܠܝܦܘܪܢܝܐ، ܒܠܫܢܐ ܕEnglish. This letter I am about to read to you was written by me 2 years ago. Hi, my name is Ison. I could personally say that I'm fed up with not going to church. I can't even set foot in church or the cops will be called on my family. I haven't been to church in months, at least about 6 to 8 months. We are basically prisoners. We haven't gone on vacation because we're scared that Mar Awa will threaten or harm our family more. My brother has autism and my grandpa is sick. And a priest doesn't even come over to give us ܩܘܪܒܢܐ ܕܩܕܝܫܐ. I used to be an altar boy. I used to give ܫܠܡܐ. Do you think that's fair? Do you? I used to go to Friday school at Mar Adda. I miss my church so much. Like I said, no priest even comes and blesses us. You want to know my only friend? A Xbox. I couldn't hang out with my friends from my church after what happened. I'm lost and I'm lonely. Our Sunday school teacher said once a boy used to be in her Bible study class. That boy's dad found out and removed him from that class. That boy is now in prison for who knows what. I'm scared to think that I might turn out like that. I don't think that's right. Do you think it's right? Are you on Mar Awa's side? By the way, did I mention that I'm only 12 years old? This next letter I'm about to read to you, I wrote to show you how I felt and how I still do feel towards all that was happening and how it affected me. It still does affect me, but with God's help, my faith has become stronger because I know God has been with me and my family all through this time. God is a righteous God and knows the heart better than any of us. Only God knows the pain my family and I went through. That pain that was completely unnecessary. I had a lot of friends in Mar Adda, Mar Giyorgis, and Mar Zaya. I want to say that our friendships were ruined and that we are not as close as we used to be. We are the future generation to come. And this is the kind of example we are taught by our elderly and church authority. To hate each other? Jesus does not teach us this. He teaches to love one another. I thank God for my parents that have always taught me to love and respect others. I will now quote this verse from the book of Isaiah, chapter 41, verses 10 through 13. This verse has helped me a great deal during these 2 years. And I quote, "So do not fear, for I am with you. Do not be dismayed, for I am your God. I will strengthen you and help you. I will uphold you with my righteous right hand. All who race against you will surely be ashamed and disgraced. Those who oppose you will be as nothing and perish. Though you search for your enemies, you will not find them. Those who wage war against you will be as nothing at all. For I am the Lord, your God, who takes hold of your right hand and says to you, 'Do not fear, I will help you.'" Unquote. Thank you for allowing me to express my feelings towards this whole situation. God bless you all. ܒܚܫܒܢ ܕܘܢܘ ܝܠܗ 11 ܫܢ̈ܐ ܒܪܘܢܐ ܢܝܢܘܣ. ܟܠ ܡܢܕܝ okay ܝܠܗ، ܒܣ ܕܐܟܝ ܓܪܒ ܠܘܟ ܐܗܐ ܝܠܐ، ܡܠܐܟܐ ܝܠܗ ܣܘܪܝܐ، ܐܡܪܐ ܠܐ ܬܘ ܝܠܐ ܣܘܪܝܐ. ܩܕ ܒܕܐܢܐ ܐܚܘܠܬ ܘܡܝܬܐ ܕܦܘܠܝܣ ܘܗܠ ܐܕܝܐ ܒܕܐܢܐ ܐܚܘܠܬ ܝܠܗ. ܕܐܟܝ ܡܨܝ ܠܘܟ ܐܗܐ ܝܠܐ ܡܠܐܟܐ ܩܕ ܡܘܪܬ ܠܗ ܓܘ ܕܐܢܝ ܚܫ̈ܐ ܘܓܘ ܕܐܢܝ، ܩܕ ܟܠ ܝܘܡ ܒܠܝܠܐ ܦܠܓܐ ܕܝܠܗ ܒܪܝܫ ܗܘܐ. What happened ܒܒܐ؟ ܡܢܕܪܫ ܐܬܐ ܠܗ ܟܬܒܐ ܡܢ ܡܪܝ ܐܒܐ. ܡܢܕܪܫ ܟܬܒܐ ܡܪܝ ܐܒܐ ܫܘܕܪ، Mommy, please tell me. ܘܒܟܝ ܘܗܠ ܩܕܡܬܐ ܒܟܝܐ ܐܘܢ ܝܡܗ، ܐܢ ܗܠ ܩܕܡܬܐ ܠܐ ܐܬܘܚ ܗܘܐ. ܚܢܐ ܡܚܡܪܝ ܩܕ ܩܪܚ ܗܘܐ ܓܪܢܬܝܢ ܦܠܢ ܐܬܝ ܗܘܐ ܩܕ ܚܬܐ ܣܢܕܝ ܗܘܐ ܠܢ. ܚܪܬܐ. ܒܢܝ̈ ܐܘܡܬܢ ܚܒܝܒ̈ܐ، ܟܠ ܐܝܟܐ ܕܝܬܘܢ ܒܥܡܪܐ، ܫܠܡܢ ܘܐܝܩܪܢ ܩܒܠܘܢ. ܐܢܐ ܝܘܢ ܡܝܩܪܢܬܘܟܘܢ ܢܕܝܐ ܘܪܕܐ، ܒܪܬ ܙܘܓܐ ܕܩܫܝܫܐ ܓܡܝܠ ܘܪܕܐ. ܒܥܝܢ ܠܐܝܩܪܘܟܘܢ ܡܩܪܘܒܢ ܐܓܪܬܐ ܕܦܝܫܬܐ ܝܠܗ ܟܬܝܒܬܐ ܡܢ ܓܒܝ ܩܐ ܚܣܝܘܬܐ ܕܡܪܝ ܐܒܐ ܪܘܝܠ، ܐܦܣܩܘܦܐ ܕܟܠܝܦܘܪܢܝܐ، ܘܐܢܝ ܝܢܐ ܚܒܝܫܬ̈ܗ. ܒܫܡܐ ܕܬܠܝܬܝܘܬܐ ܩܕܝܫܬܐ، ܚܣܝܘܬܐ ܕܡܪܝ ܐܒܐ ܪܘܝܠ. ܫܠܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܩܒܠ. ܒܣܒܪܐ ܕܡܢ ܐܠܗܐ ܕܗܘܝܬܘܢ ܣܠܡܬ. ܢܝܫܝ ܡܢ ܕܐܗܐ ܟܬܒܐ ܝܠܗ ܡܢܗܪܬܐ ܥܠ ܐܝܟܢܝܘܬ̈ܐ ܥܣܩ̈ܐ ܘܡܪܝܪ̈ܐ ܕܥܒܪܢ ܓܘܝܗܝ، ܐܢܐ ܘܗܕܡ̈ܐ ܕܒܝܬܘܬܝ، ܕܒܚܒܫܐ ܒܪܙܘܓܝ ܩܫܝܫܐ ܓܡܝܠ ܘܪܕܐ ܘܒܢܘܢ̈ܝ ܐܝܣܢ ܘܐܠܒܪܘܢ. ܟܕ ܦܝܫܠܝ ܒܗܝܬܐ ܒܦܠܛܐ ܕܐܢܐ ܥܓܙܝܬ̈ܐ ܕܠܝܬ ܗܘܐ ܠܝ ܗܝܟ ܒܠܕܘܬܐ ܒܝܗܝ، ܟܕ ܒܥܒܪܐ ܝܘܢ ܗܘܐ ܓܘܝܗܝ ܩܐ ܡܬܚܐ ܕ9 ܫܢ̈ܐ. ܘܦܝܫ ܠܗܘܢ ܓܠܝܐ ܩܬܝ ܓܘ ܕܐܗܐ ܫܢܬܐ 2017. ܙܘܕܐ ܡܢ ܬܠܬܐ ܝܪ̈ܚܐ ܡܦܫܡܢܬܐ ܝܠܗ، ܡܢ ܫܘܪܝܐ ܕܐܗܐ ܫܢܬܐ ܦܝܫ ܠܢ ܡܘܬܒܐ ܐܝܟ ܐܣܝܪ̈ܐ ܓܘ ܒܝܬܐ ܕܝܠܢܐܝܬ ܓܘ ܝܘܡܢ̈ܐ ܕܨܘܡܐ ܪܒܐ، ܕܠܐ ܫܩܠܬܐ ܕܩܘܪܒܢܐ ܘܙܕܘܥܬܐ ܡܢ ܐܙܠܬܐ ܠܥܘܡܪܐ ܕܡܪܝ ܐܕܝ، ܗܘ ܕܦܬܝܚܬܐ ܝܘܢ ܥܝܢܝ ܓܘܗ ܡܢ ܗܐ ܥܒܪܬܝ ܓܘ ܕܐܗܐ ܐܬܪܐ ܒܪܝܟܐ ܕܐܡܪܝܟܐ. ܒܝܕܥܝܐ ܝܘܢ ܕܗܘܝܬܘܢ ܒܠܝܓܐ، ܐܝܢܐ ܒܣܦܪܐ ܝܘܚ ܗܘܐ ܒܐܘܪ̈ܚܬܐ ܦܪ̈ܝܫܐ ܕܟܗܢ̈ܐ ܝܢ ܡܫܡܫܢ̈ܐ ܕܦܝܫܚ ܗܘܐ ܡܘܩܪܒܐ. ܡܢ ܣܒܒ ܬܚܡܘܢܐ ܝܘܚ ܗܘܐ ܬܪܬܝܢ ܓܗ̈ܐ ܡܢ ܩܕܡ ܐܙܠܬܢ ܠܥܘܡܪܐ. ܒܗܝ ܪܒܐ ܨܦܝܝ ܒܬܟܪܐ ܝܬܘܢ ܐܝܡܢ ܕܩܫܐ ܐܙܠ ܠܗ ܠܥܘܡܪܐ ܦܝܫ ܠܗ ܡܘܬܒܐ ܬܚܘܬ ܬܢܒܐ. ܒܪܟ ܡܪܝ ܟܣܝ، ܗܝܟ ܠܝܬ ܗܘܐ ܠܝ ܣܦܪܬܐ ܡܢ ܚܣܝܘܬܘܟܘܢ ܚܕ ܗܕܟܐ ܛܥܢܬܐ ܕܣܢܝܬܐ ܩܐ ܕܝܢ، ܟܕ ܐܝܬ ܗܘܐ ܩܐ ܕܝܝ ܦܪܨܘܦܐܝܬ ܘܩܐ ܒܪܙܘܓܝ ܐܝܟ ܚܕ ܐܢܫܐ ܦܪܝܫܐ، ܡܗܝܡܢܐ، ܫܪܝܪܐ، ܒܒܐ ܪܘܚܢܝܐ ܡܠܝܐ ܡܢ ܪ̈ܚܡܐ ܘܚܢܢܐ. ܟܡܐ ܐܝܬ ܗܘܐ ܠܘܟܘܢ ܓܪܐ ܡܥܒܕܢܐ ܓܘ ܚܝܘܬܢ. ܐܝܢܐ ܡܦܫܡܢܬܐ ܝܠܗ ܒܗܦܟܐ ܩܒܘܠܐ ܝܘܚ ܚܕܟܡܐ ܩܘܡܝܬ̈ܐ ܡܪܝܪ̈ܐ ܕܒܚܒܫܐ ܝܢܐ ܡܬܒܬܢ ܬܚܘܬ ܝܘܩܪ̈ܐ ܘܬܚܡܢܝܬ̈ܐ ܘܗܡܙܡܢ̈ܐ ܠܐ ܫܪܝܪ̈ܐ. ܩܐ ܛܘܦܣܐ ܡܡܪܥܬܢ، ܡܟܦܬܐ ܡܢ ܐܝܩܪܢ، ܟܡܪܬܢ ܡܢ ܡܪܥܝܬܢ، ܘܗܘ ܡܢܕܝ ܒܘܫ ܡܢܚܦܢܐ ܘܣܪܝܐ ܩܐ ܕܝܝ ܕܝܠܢܐܝܬ ܝܗܘܐ ܩܪܝܬܐ ܕܕܚܫ̈ܐ ܝܢ ܦܘܠܝܣܐ ܥܠܢ ܓܘ ܒܝܬܐ. ܟܕ ܗܠ ܐܕܝܘܡ ܝܘܡܐ ܠܐ ܝܘܚ ܒܝܕܥܝܐ ܡܘܕܝ ܝܠܗ ܥܠܬܐ ܕܐܢܝ ܩܘܡܝܬ̈ܐ ܘܡܘܕܝ ܝܠܗ ܓܢܗܢ. ܟܕ ܟܠܗ ܐܢܝ ܙܠܘܡܝ̈ܐ ܩܒܘܠܐ ܝܘܚ، ܐܝܢܐ ܝܐ ܪܒ، ܓܘܘܒ ܕܚܣܝܘܬܘܟܘܢ ܡܘܕܝ ܝܠܗ ܩܐ ܒܪܘܢܝ ܐܝܣܢ، ܟܕ ܒܪ 12 ܫܢ̈ܐ ܐܝܟ ܚܕ ܝܠܐ ܙܥܘܪܐ، ܟܠܗ ܐܢܝ ܐܝܟܢܝܘܬ̈ܐ ܡܘܕܟܪܐ ܠܥܠ ܒܥܒܕܐ ܝܢܐ ܚܕ ܟܪ ܓܘܪܐ ܘܡܥܒܕܢܘܬܐ ܥܠ ܫܒܪܘܬܐ ܕܟܝܬܐ ܕܚܙܝ ܗܘܐ ܠܗ ܓܘ ܒܝܬܐ ܕܐܠܗܐ ܟܠ ܚܕܒܫܒܐ، ܘܦܪܫܬܐ ܡܢ ܚܒܪ̈ܘܬܐ ܕܥܘܡܪܐ، ܘܡܪܚܩܬܐ ܡܢ ܡܕܪܫܬܐ ܕܠܫܢܐ ܐܬܘܪܝܐ ܘܝܘܠܦܢܐ ܡܫܝܚܝܐ Friday School، ܘܥܒܕܬܐ ܚܕ ܝܠܐ ܢܦܫܢܝܐ ܫܡܝܛܐ. ܟܕ ܡܪܢ ܒܐܡܪܐ ܝܠܗ ܓܘ ܡܬܝ ܩܦܠܐܘܢ 19 ܓܪܓܐ ܕ14: ܫܒܘܩܘܢ ܝܠ̈ܐ ܙܥܘܪ̈ܐ ܐܬܝ ܠܟܣܠܝ ܘܠܐ ܡܟܠܝܬܘܢ ܠܗܘܢ، ܣܒܒ ܩܐ ܐܝܟ ܕܐܢܝ ܝܠܗ ܡܠܟܘܬܐ ܕܫܡܝܐ. ܡܩܘܘܚܐ ܝܘܢ ܐܝܟ ܚܕܐ ܢܫܐ ܘܝܡܐ ܐܬܘܪܝܬܐ، ܓܪܘܣܬܐ ܓܘ ܥܕܬܐ ܡܢ ܙܥܘܪܘܬܝ، ܩܕ ܦܝܫܝ ܡܘܕܥܪܐ ܚܕܘܬܐ ܘܐܝܩܪܐ ܕܦܝܫܐ ܝܢܐ ܩܛܝܠܐ، ܘܒܘܫ ܙܘܕܐ ܚܘܒܐ ܘܨܦܝܘܬܐ ܕܚܝܠܐ ܕܬܘܠܩܐ ܝܘܚ ܟܕ ܒܚܝܐ ܝܘܚ ܗܘܐ ܓܘ ܚܕ ܙܒܢܐ ܝܢ ܕܘܪܐ ܕ21، ܕܘܪܐ ܕܝܕܥܬܐ ܘܝܘܠܦܢܐ ܘܡܪܕܘܬܐ، ܐܝܢܐ ܠܐ ܒܗܦܟܐ ܕܘܪܐ ܕܪܕܘܦܝܐ ܘܦܘܠܓܐ. ܣܒܒ ܓܘ ܟܬܒ̈ܐ ܩܕܝܫ̈ܐ، ܦܪܝܫܐܝܬ ܡܢ ܣܦܪܐ ܕܒܪܝܬܐ ܗܠ ܣܦܪܐ ܕܚܙܘܐ، ܒܚܙܝܐ ܝܘܚ ܓܘܝܗܝ ܚܩܝܬ̈ܐ ܦܪ̈ܝܫܐ ܕܒܚܒܫܐ ܟܠ ܡܥܢܝܐ ܕܚܘܒܐ ܡܢ ܐܠܗܐ ܩܐ ܒܪܢܫܐ، ܐܝܢܐ ܠܐ ܦܘܪܥܢܐ ܡܢ ܒܪܢܫܐ. ܡܦܫܡܢܬܐ ܝܠܗ ܒܗܦܟܐ ܒܪܢܫܐ ܒܩܛܠܐ ܝܠܗ ܠܚܘܒܐ ܘܚܝܘܢܘܬܐ ܒܥܒܕܐ ܝܠܗ. ܐܝܢܐ ܡܢܕܪܫ ܡܪܝܐ ܐܠܗܐ ܟܡܐ ܡܚܘܒܐ ܝܠܗ ܩܐ ܒܪܢܫܐ، ܘܡܘܕܝ ܒܥܒܕܐ ܝܠܗ ܩܐ ܣܙܓܪܬܢ ܥܡܗ. ܚܘܬܡܐ ܕܐܗܐ ܐܓܪܬܐ، ܐܝܬܠܝ ܩܘܒܠܛܝܒܘܬܐ ܡܢ ܚܣܝܘܬܘܟܘܢ، ܡܩܪܒܬܘܟܘܢ ܕܫܢ̈ܐ ܕܚܘܒܐ ܘܐܝܩܪܐ، ܦܘܪܣܐ ܕܥܐܕܐ ܕܝܠܕܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ، ܒܡܟܠܝܬܐ ܕܒܪ ܙܘܓܝ ܩܫܝܫܐ ܓܡܝܠ ܘܪܕܐ، ܩܐ ܬܡܡܬܐ ܕܚܕܘܝܬܢ. ܡܝܩܪܢܬܘܟܘܢ ܢܕܝܐ ܘܪܕܐ. ܐܗܐ ܐܓܪܬܐ ܦܝܫܬܐ ܝܠܗ ܟܬܝܒܬܐ ܫܢܬܐ 2017، ܒܝܪܚܐ ܕ12، 20 ܒܝܘ. ܩܒܠܘܢ ܫܠܡܢ ܘܐܝܩܪܢ. ܒܢܘܢ̈ܐ ܡܘܚܒ̈ܐ، ܐܚܪܢܐ ܒܕܪܐ ܝܘܚ ܥܡܘܟܘܢ. ܐܕܝܐ ܚܕ ܡܢ ܐܚܘܢܘ̈ܬܢ ܠܐܟܐ ܥܡܢ ܝܠܗ، ܒܫܡܐ ܕܡܝܩܪܐ ܐܬܘܪ ܓܘܠܢ، ܩܕ ܐܘܢ ܗܘܝܐ ܝܠܗ ܓܘ ܕܐܢܝ ܟܬܪ̈ܐ ܩܕ ܦܝܠܐ ܗܘܐ ܘܕܘܙܘܬܐ ܪܒܐ ܗܘܝܐ ܝܠܗ ܣܗܕܘܝܬ̈ܐ ܪܒܐ ܐܝܬܢ ܟܣܠܗ ܩܕ ܡܘܕ ܡܢܕܝܢ̈ܐ ܩܘܡܐ ܗܘܐ. ܘܐܘܢ ܕܐ ܡܘܫ ܟܬܢܝ ܒܦܘܡܐ ܕܓܢܗ، ܒܪܥܝܢܐ ܕܓܢܗ ܚܐܪܐ ܐܬܝܐ ܝܠܗ ܩܕ ܐܢܐ ܫܪܟ ܠܗܘܢ ܡܢ ܐܢܐ ܬܚܡܢܝܬ̈ܗ ܩܕ ܩܘܡܐ ܝܢܐ ܩܐ ܡܥܢܝܬ̈ܗ. ܐܚܪܢܐ ܒܫܝܢܐ ܩܒܘܠܘܟ ܡܝܩܪܐ ܐܬܘܪ. ܒܣܝܡܐ ܡܝܩܪܐ ܢܝܢܘܣ، ܐܢ ܕܫܠܡܐ ܒܕܪܝܢ ܠܟܠ ܓܫܩܢ̈ܐ، ܘܛܥܢܬܐ ܕܡܢܬܐ ܐܝܬ ܠܝ ܡܢܘܟ ܡܝܩܪܐ ܢܝܢܘܣ، ܗܝܢܬܐ NAMB staff، ܩܐ ܟܠ ܫܦܝܪ ܫܘܠܢ̈ܐ ܩܕ ܒܥܒܕܐ ܝܬܘܢ. ܒܣܝܡܐ ܪܒܐ ܡܝܩܪܐ ܐܬܘܪ. ܠܐܟܐ ܡܛܝܐ ܝܘܚ ܚܕ ܥܕܢܐ ܩܕ ܩܐ ܪܒܝ ܩܫܐ ܡܬܘܝܐ ܝܢܐ ܩܕ ܗܘܐ ܪܥܝܐ ܕܥܘܡܪܐ ܓܘ ܣܟܪܡܢܬܘ. ܡܪܬܝ ܡܪܝܡ. ܫܠܝܚܘܬܐ ܕܡܪܬܝ ܡܪܝܡ. ܐܚܪܢܐ ܪܥܝܐ ܕܥܘܡܪܐ ܕܡܪܬܝ ܡܪܝܡ ܓܘ ܣܟܪܡܢܬܘ ܗܘܐ. ܘܩܐ ܚܕ ܡܬܚܐ ܒܚܫܒܢ ܪܒܝ ܩܫܐ ܩܒܘܠ ܥܒܕ ܐܬܢ. ܐܢܐ ܗܪ ܩܘܒܠܢ، ܠܐ ܩܐ ܚܕ ܡܬܚܐ. ܗܪ ܩܘܒܠܢ، ܩܘܒܠܢ ܗܠ ܕܩܝܩܐ ܐܚܪܝܐ ܩܘܒܠܢ. ܗܪ ܦܝܫܢ ܪܘܫܡܝܐ ܒܟܬܒܐ ܟܬܒܐ، ܘܗܘܝܢ ܟܗܢܐ ܓܘ ܣܟܪܡܢܬܘ ܗܠ ܝܘܡܐ ܕܦܝܫ ܠܝ ܦܠܛܐ ܡܢ ܥܕܬܐ. ܐܢ ممكن ܝܠܗ ܩܐ ܕܝܢ ܡܕܥܬ ܩܡܘ ܦܘܠܝܣ ܐܬܐ ܠܗܘܢ ܩܡ ܬܪܕܝܘܟ؟ ܝܐ، ܗܠܒܬ ܐܝܡܢ ܐܗܐ ܡܢܕܝ ܐܚܪܢܐ ܗܘܐ ܠܗ، ܩܕ ܐܢܐ ܥܒܕ ܠܝ sign ܕܘܙܘܬܐ ܟܬܒܐ ܪܘܫܡܝܐ ܒܬ ܚܪܘܢ ܕܝ ܕܝܘܕܥܐ ܒܠܟܐ ܗܘܐ ܒܝܪܚܐ ܕ4 ܩܐ ܚܣܝܘܬܗ. ܩܕ ܐܢܐ ܒܫܠܡܐ ܕܦܝ، ܐܦܢ ܕܠܐ ܝܗܘܐ ܒܚܕ، ܝܥܢܝ ܠܐ ܒܕܐܗܐ ܐܘܪܚܐ ܕܐܢ ܨܠ ܦܠܛ ܗܘܐ ܠܝ ܒܕܐܢܝ rumors، ܒܕܐܢܝ ܐܘܪ̈ܚܬܐ. ܩܫܐ ܒܥܝܢ ܐܙܠ ܣܟܪܡܢܬܘ، ܐܝܟ ܒܪܘܢܐ ܕܒܝܬܐ، ܐܝܟ ܐܚܘܢܐ ܕܒܝܬܐ، ܐܝܟ ܥܙܝܙܐ ܕܒܝܬܐ. ܐܝܟ ܣܪܒܙܐ ܕܐܝܬܐ. ܐܝܟ ܚܘܕ ܝܘܡܢ̈ܐ ܚܘܫ ܣܟܪܡܢܬܘ. ܦܪܩ ܠܗ، ܬܐ ܥܒܝܕܐ ܚܕ ܟܘܬܪܐ، ܚܕ ܚܪܡܫܐ ܓܘ ܠܐܪܨ، ܚܕ ܟܐܝ ܓܘ ܠܐܪܨ ܒܪܙܐ، ܐܢ ܐܢܫ̈ܐ ܣܝܘܚܐ ܫܢܬܐ ܩܝܡܐ ܝܢܐ ܒܘܓܒܘܬܝ ܐܢܫ̈ܐ. ܚܕ ܒܣܡܬܐ ܬܢ ܥܒܝܕܐ، ܚܕ ܚܝܘܬܐ ܕܚܕ ܐܢܫܐ ܦܠܚܐ ܕܐܕܝܘܡ ܝܘܡܐ ܒܚܝܐ ܓܘ ܕܐܢܐ ܐܬܪ̈ܘܬܐ، ܓܘ ܚܕ company ܦܠܚܢܐ ܠܐ ܚܕ ܟܗܢܐ. ܡܘ ܦܝܫܐ ܒܫܝܢܐ ܡܪܥܝܬܐ ܗܘܝܐ ܩܫܐ ܬܡܐ. ܐܝܢܐ ܒܕܐܗܐ ܐܘܪܚܐ ܕܐ، ܐܦܢ ܐܗܐ ܝܢܐ ܡܢܕܪܫ ܐܢܐ ܠܐ ܡܨܝ ܩܫܕܪܢ ܟܠܢ ܠܐ ܡܟܡܠܢ ܠܡܘܡܝܬܐ ܕܝܘܢ ܩܐ ܦܛܪܝܪܟܐ. ܟܬܒ ܠܝ ܟܬܒܐ ܩܐ ܚܣܝܘܬܗ، ܐܡܝܪܝ ܟܣܝ ܐܢܐ ܒܫܠܡܐ ܝܘܢ ܠܦܘܩܕܢܘܟܘܢ ܐܙܠܢ ܣܟܪܡܢܬܘ. ܩܫܐ ܥܘܡܪܐ ܕܟܣ ܩܫܐ ܓܢܪ ܝܘܡ ܡܫܬܪܢ ܝܗܒܠܘܢ ܩܬܝ، ܡܫܪܘܢ ܬܡܐ. ܥܘܡܪܐ ܒܚܙܝܐ ܝܘܢ ܚܕ ܥܘܡܪܐ ܒܘܫ ܓܘܪܐ، ܡܪܥܝܬܐ ܣܚܒܘܪܢ، ܡܪܥܝܬܐ ܓܪܘܣܐ ܝܠܗ، ܟܐܙܢ ܗܘܐ ܝܗܒܢ report ܩܐ ܚܣܝܘܬܗ ܕܡܪܝ ܐܒܐ ܗܡܫܐ، ܘܪܒܐ ܥܕܬܝ، ܘܓܘ ܕܗܝ ܥܕܢܐ ܙܐ ܒܘܙ ܐܡܪܐ ܩܐܠܝ ܐܝܡܢ ܫܕܘܪܝ ܠܗ ܩܐ ܣܟܪܡܢܬܘ، ܐܡܪܐ ܩܬܝ ܐܚܢܢ ܐܬܢ ܡܢ ܗܕܝܐ ܝܠܦܬܐ ܝܘܬ ܐܙܕ، ܝܘܬ assistant ܓܘ ܗܘܦܪܟܝܐ ܕܟܠܝܦܘܪܢܝܐ، ܐܡܢ ܥܘܡܪܐ ܒܝܬ ܥܒܪܬ، ܦܠܛܬ، ܥܒܕܬ ܪܙܐ، ܠܐ. ܝܥܢܝ ܐܝ sanction ܦܠܛ ܠܗ ܡܢ، ܦܠܛ ܠܝ ܡܢ ܕܗܝ sanction. ܠܐ ܡܨܝܬ ܒܝܬܐ ܕܗܝܟ ܚܕ ܐܬܘܪܝܐ ܐܙܠܬ، ܝܢ ܗܝܟ ܚܕ ܥܘܡܪܐ ܫܪܟܬ، ܗܝܟ ܚܕ ܐܝܢ ܥܒܪܐ. ܗܐ، ܡܪ، ܘܚܪܬܐ ܐܚܪܢܐ ܚܫܠܝ ܣܟܪܡܢܬܘ، ܬܡܐ ܚܠܡܬ ܥܒܕܐ، ܟܠ ܡܢܕܝ. ܒܬܪ ܗܕܟ ܩܫܐ ܐܘܫܥܢܐ ܒܩܪܝ ܠܗ، ܐܡܪܐ ܐܝܬ ܠܝ ܚܕ ܒܥܘܬܐ ܕܚܣܝܘܬܐ ܕܡܪܝ ܐܒܐ. ܐܡܝܪܝ ܡܘ ܝܠܗ؟ ܐܡܝܪܝ ܟܦܠܬ ܠܘܟ ܣܓܠܐ ܐܢܐ ܡܢܕܝܢ̈ܐ ܘܪܩܐ، ܝܗܒܬ ܠܗܘܢ ܩܕ ܠܒܠܢ ܠܗܘܢ ܩܐ ܕܣܦܢ ܠܗܘܢ ܩܐ ܩܫܐ ܐܦܪܝܡ. ܐܢܐ ܡܢ ܩܫܐ ܠܝܢ ܓܘ ܣܢ ܗܘܙܝܢ، ܝܘܡܐ ܬܪܝ ܒܕܝܪܐ، ܡܩܪܢ ܩܐ ܩܫܐ ܐܘܫܥܢܐ، ܐܡܪܐ ܝܠܗ ܡܝ ܬܫܩܠ ܠܗܘܢ، ܐܡܝܪܝ ܐܚܪܢܐ ܩܫܐ ܐܦܪܝܡ ܓܘ ܬܘܪܠܟ، ܐܢ ܒܣ ܒܠ ܚܘܫ ܗܠ ܐܢܐ ܘܪܩܐ ܩܐ secretary ܩܐ office ܕܝܗܒܝ ܠܗ ܩܐ ܩܫܐ ܐܦܪܝܡ. ܒܚܫܢ ܚܕ ܓܘܢܩܐ ܡܢܝ ܐܬܘܪܝܐ ܢܝܢܘܣ، ܒܐܝܩܪܐ ܒܥܒܪܢ، ܣܦܘܝܢ ܗܝܡܢܬܐ ܟܠ ܡܢܕܝ، ܡܢ ܕܗܝ ܚܡܬܐ ܪܒܐ، ܚܡܬܐ ܪܒܐ، ܡܪܐ ܕܩܝܪܐ ܪܒܐ، ܗܘܡܢܬܐ ܪܒܐ، ܦܠܚܬܐ ܝܠܗ ܓܘ ܡܪܝ ܐܕܝ، ܪܒܐ ܐܝܩܪܐ ܐܝܬ ܠܝ ܩܬܗ ܩܐ ܒܝܬܘܬܗ ܒܕܘܙܘܬܐ. ܘܦܠܛܢ ܘܒܡܛܝܢ ܒܝܬܐ ܐܚܪܢܐ، ܦܘܠܝܣ ܒܝܬܐ ܢܩܠܝ. ܥܠܬܐ ܕܐܬܝܬܐ ܕܦܘܠܝܣ ܡܘܕܝ ܝܗܘܐ؟ ܦܘܠܝܣ ܒܕܘܙܘܬܐ ܩܕ ܐܝܡܢ ܐܬܐ ܠܗ ܐܢܐ ܐܚܪܢܐ ܛܝܠܝ 20 ܕܩܝܩ̈ܐ ܦܠܓܐ ܣܥܬ ܓܘ ܒܝܬܐ، ܐܢܐ ܗܘܝܐ ܝܠܗ ܢܝܢܘܣ، ܝܘܚܢܢ. ܢܕܝܐ ܡܚܝ ܠܗ ܠܬܪܥܐ ܬܡܐ ܡܚܝܠܢܐ، ܐܡܝܪܗ ܚܝ ܬܦܠܘ ܕܘܢܐ ܦܘܠܝܣ. ܬܦܠܘ ܓܠܕܐ. ܐܢܐ ܚܫܒ ܠܝ ܚܡܝܢܝ ܐܩܠ ܒܣܦܛܐ ܘܦܪܝܡܐ ܝܗܘܐ، ܦܠܓܐ ܣܥܬ ܡܢ ܡܪܣ ܚܢܐ ܝܗܘܐ ܐܘܕܝܫܘ. ܘܝܠ̈ܐ ܙܥܘܪ̈ܐ ܐܚܪܢܐ ܬܪܘܢ ܕܐܝܣܢ ܐܠܒܪܘܢ ܓܘ ܒܝܬܐ ܗܘܐ، تعطيل ܝܗܘܐ، ܝܥܢܝ ܫܒܥܐ ܝܗܘܐ، ܬܡܢܝܐ ܝܗܘܐ، ܟܡܐ ܝܗܘܐ ܚܕ ܡܢܕܝ. So ܐܢܐ ܐܡܝܪܝ ܒܒܐ ܢܦܠ ܠܗ، ܐܡܝܪܝ ܒܠܟܐ ܘܓܐ، ܐܡܝܪܗ ܠܐ، ܬܦܠܘ ܕܦܘܠܝܣܐ. ܐܢܐ ܚܫܒ ܠܝ ܗܢܓܘܬܐ ܥܒܕܐ ܝܠܗ، ܗܡܢܝܬܘܢ ܒܕܐܗܐ ܚܘܒܐ. ܐܡܝܪܝ ܗܢܓܘܬܐ ܥܒܕܐ. ܐܡܝܪܗ ܠܐ ܚܝܬܐ، ܗܡܢ ܕܘܢܐ ܦܘܠܝܣܐ ܚܘܪܕܝܘ ܒܝܬܐ. ܦܠܛ ܠܝ ܐܢܐ ܒܚܕ ܪܒܐ ܠܐ ܚܡܬܐ ܛܢܒܠ ܡܘܬܠܝ ܗܘܐ ܩܡ ܬܪܥܐ ܕܒܝܬܐ. ܝܥܢܝ ܐܝܟ ܬܝܢܐ ܘܪܩܐ ܓܢܒܐ، ܚܕ ܩܛܘܠܐ. ܝܐ، ܝܥܢܝ تقريباً ܗܕܟܐ ܡܨܚ ܚܙܬ ܗܘܐ ܠܗ. ܥܒܝܪܐ ܗܘܐ ܦܘܠܝܣ ܕܘܙܘܬܐ. ܟܠܝܐ، طبعاً ܟܠ ܚܕ ܝܠܐ ܙܥܘܪܐ ܚܘܬ ܕܪܢܐ ܕܝܡܗ ܒܬ ܚܪܢ. ܚܡܝܢܝ ܐܚܪܢܐ ܢܦܝܠܐ ܒܪܝܙܐ ܠܫܘܦܐ، ܕܡܗ ܒܪܝܙܐ ܗܡܢ ܩܡ ܐܠܗܐ. ܡܐܟ ܦܠܛ ܠܝ ܫܠܡܐ ܕܪܝ ܠܝ ܩܐ ܗܝ ܗܝ. ܐܚܪܢܐ ܒܐܢܓܠܣ ܗܡܙܡ ܠܗ ܡܘܚܕܠܐ ܐܡܪܝܟܝܐ. ܐܡܝܪܗ ܩܪܝ، ܐܡܝܪܝ ܚܝ ܡܘ ܥܒܝܕܬܐ ܝܠܗ، what happened؟ ܐܡܝܪܗ ܐܬܝܢ ܩܕ ܐܬܚ ܕܐܬ ܥܒܝܕܐ ܝܠܗ، ܐܡܝܪܗ ܩܕ ܠܐ ܒܢܘܚ ܦܘܠܝܣ. ܝܥܢܝ ܒܕܐܗܐ ܦܨܠܬ ܩܕ trespassing ܥܒܝܕܐ ܐܬܢ. ܗܐ، ܗܕܟܐ ܝܢܐ ܡܚܙܘܝܐ. ܝܥܢܝ ܐܬܢ ܠܐ ܓܪܓ ܗܘܬ ܪܚܝܫܐ ܠܥܘܡܪܐ، ܐܢ file ܝܢ ܟܘܡܐ ܕܝܗܘܐ ܒܐܝܕܘܟ، ܠܐ ܓܪܓ ܥܒܪܬ ܗܘܐ ܓܘ ܕܗܝ property. ܐܝܢܐ ܐܢܐ ܐܝܬ ܠܝ ܟܬܒܐ ܪܫܡܝܐ ܡܢ ܚܫܘܬܐ ܕܡܪܝ ܐܒܐ. ܘܐܝܬ ܠܝ ܩܐ ܫܘܫܢܐ ܒܩܪܝܐ ܝܠܗ ܚܕ ܝܘܡܐ ܩܡ ܥܕܢܐ ܩܕ email ܥܒܕܢ ܩܐ ܫܘܫܢܐ، ܐܘܦ ܩܐ ܕܝܗ ܗܡܘܢܐ ܩܕ ܫܘܕܪ ܗܘܐ email. ܠܐ ܡܘܕܝ ܡܘܓܪ ܫܝܦܘܢ. ܩܕ ܐܢܐ ܡܢܕܝܢ̈ܐ ܝܗܒܢ، ܗܘ ܝܗܒܠ ܦܘܩܕܢܐ ܩܬܝ. ܠܐ ܝܢܐ ܩܡ ܥܕܢܐ ܡܘܕܝ restraining order ܝܗܘܐ ܩܬܝ، ܝܢ ܩܕ ܠܐ ܐܙܠ ܥܘܡܪܐ ܠܐ، ܐܦܣܩܘܦܐ ܝܗܒܠ إجازة ܩܐ ܕܝܝ، email ܥܒܕ ܠܗ ܩܐ ܫܘܫܢܐ، ܒܐܬܝܐ ܡܠܝܣܬܐ ܟܠ ܡܕܪܘܣܐ، ܐܢܝ ܐܡܪܐ ܝܢܐ ܚܘܫ ܠܥܘܡܪܐ. ܐܢܐ ܒܚܫ، ܐܡܝܪܝ ܩܡܘ، ܐܡܝܪܝ ܚܫ ܠܘܟ ܥܘܡܪܐ ܐܕܝܘܡ؟ ܐܡܝܪܝ ܗܐ، ܐܡܝܪܝ that's why. ܐܡܝܪܝ ܩܬܘ ܩܐ ܦܘܠܝܣ ܐܚܪܢܐ ܕܝ ܓܘܒܪ ܐܘܠ. ܐܡܝܪܝ ܩܕ ܐܢܐ ܗܕܟܐ ܐܝܬ ܠܝ ܦܣܣܐ ܡܢ ܐܦܣܩܘܦܐ، ܘܐܦܣܩܘܦܐ ܥܒܝܕ ܠܗ order email ܩܕ ܐܢܐ ܘܪܩܐ ܝܗܒܢ، document ܝܗܒܢ transfer ܩܐ ܩܫܐ ܚܕܬܐ. ܐܢܐ ܝܘܢ official ܩܫܐ San Francisco، Sacramento ܝܘܢ، ܐܝܢܐ ܕܝ assistant ܠܐܟܐ، ܒܦܘܩܕܢܐ my bishop، ܝܠܗ ܡܪܝ ܐܒܐ. ܐܡܝܪܗ I don't know، ܠܝܬ ܡܘܝܬܢ ܒܬ ܕܝܘܟܘܢ. ܐܝܢܐ ܗܕܟܐ ܒܬ ܚܕ ܐܡܝܪܗ ܝܕܥܚ ܡܘܕ ܐܢܫ̈ܐ ܩܐ ܕܝ ܡܪܐ، ܝܥܢܝ ܡܘܕ ܫܘܠ ܫܡܐ ܐܝܬ ܠܘܟ ܓܘ ܬܘܪܠܐ ܓܘ community. ܒܘܬ ܕܐܗܐ ܠܐ ܗܕܟܐ ܐܡܝܪܗ ܠܐ ܝܠܗ ܒܢܘ. ܐܝܢܐ ܚܕܐ ܓܗܐ ܐܚܪܬܐ، ܐܢ ܚܫ ܠܘܟ around that، ܕܐܢ ܕܘܟܢ̈ܐ ܒܠܟܐ ܐܢܐ ܠܐ ܗܘܐ ܠܝ ܚܕ ܦܘܠܝܣ ܐܚܪܢܐ ܗܘܐ ܠܗ، ܐܡܝܪܗ ܩܬܝ ܗܕܟܐ ܒܬ ܦܝܫܬ ܫܩܝܠܐ ܡܬܪ. ܐܝܬ ܬܨܠ ܡܢ ܐܗܐ ܡܢܕܝ ܕܗܘܐ ܠܗ ܩܡ ܐܝܢ ܒܟܘܢܝ ܒܟܬܝ، ܗܡܢܬ ܒܝܪܚܐ ܒܫܢ̈ܐ ܐܢܝ ܥܕܢܬܐ ܕܝܢܐ ܗܕܝܐ ܚܘܬ ܚܟܝܡܐ، ܠܐ ܙܘܕܐ ܕܥܒܪܐ ܓܠ ܒܝܬ ܚܡܝܢܝ، ܒܢܘܢܝ، ܡܢ ܒܟܬܝ. ܡܢ ܕܗܘ ܝܘܡܐ ܚܘܬ ܣܚܣܝܬܐ ܕܚܟܝܡܐ ܝܢܐ، ܐܚܘܠ ܕܡܘܪܐ ܐܢܐ ܝܠ̈ܐ ܙܥܘܪ̈ܐ، ܡܠܐܟ̈ܐ، ܡܢ ܚܢܝܡܝ ܕܝܗܘܐ ܡܪܝ ܐܒܐ ܩܬܘ ܒܒܐ، ܐܚܘܢܐ، ܒܪܘܢܐ، ܘܚܡܝܢܝ ܒܒܐ. ܒܫܡܐ ܕܒܒܐ، ܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܩܕܝܫܬܐ، ܡܩܠܣ̈ܐ ܩܠܝܠܝܩܐ، ܛܝܒܘܬܐ ܕܡܪܢ ܡܢܕܪܫ ܗܘܝܐ ܥܡܘܟܘܢ. ܡܢ ܩܕܡ ܕܩܪܢ ܛܟܣܐ ܕܚܘܣܝܐ، ܒܥܝܢ ܚܕܟܡܐ دقيقة ܐܚܟܝ ܫܩܠܢ ܡܢ ܥܕܢܘܟܘܢ، ܡܕܥܢܘܟܘܢ ܒܘܬ ܚܕܟܡܐ ܡܢܕܝܢ̈ܐ ܘܩܘܡܝܬ̈ܐ ܩܕ ܒܗܘܝܐ ܝܢܐ ܠܐܟܐ ܓܘ ܬܘܪܠܐ، ܘܦܪܝܫܐܝܬ ܐܝܬ ܠܗܘܢ ܢܣܒܬܘܬܐ ܚܪܝܫܐ ܕܘܙܐ ܕܘܙܐ ܠܡܪܥܝܬܐ ܕܝܘܟܘܢ، ܡܪܥܝܬܐ ܕܡܪܢ ܕܝ ܫܠܝܚܐ، ܩܕ ܒܚܙܝܐ ܝܘܚ ܘܠܝܬܢ ܐܝܟ ܐܦܣܩܘܦܐ ܕܗܘܦܪܟܝܐ ܘܪܥܝܐ، ܩܕ ܚܡܚ ܣܠܡܬ ܠܡܪܥܝܬܐ. ܚܕܟܡܐ ܡܢܕܝܢ̈ܐ ܝܢܐ ܕܡܓܒܘܪ ܝܘܢ ܓܪܓ ܡܕܥܢܘܟܘܢ، ܐܢ ܒܥܝܢ ܝܢ ܠܐ ܒܥܝܢ، ܩܕ ܐܚܬܘܢ ܐܝܟ ܒܢܘܢ̈ܐ ܕܥܕܬܐ ܗܘܝܬܘܢ ܗܫܝܪ، ܗܘܝܬܘܢ ܪ̈ܥܝܫܐ، ܩܕ ܡܪܥܝܬܐ ܡܨܚ ܚܡܚ ܠܗ ܣܠܡܬ. ܣܒܒ ܫܡܥܢ ܠܡܪܐ ܩܕ ܐܕܝܘܡ ܝܘܡܐ ܡܢܕܪܫ ܕܫܡܢ̈ܐ ܕܪܩܘܒܠܝ̈ܐ ܕܥܕܬܐ، ܡܢ ܓܘܝܐ ܡܢ ܠܒܕܪ ܓܪܘܒܐ ܝܢܐ ܚܘܙܕܐ ܓܗ ܡܝܬܝ ܠܥܕܬܐ، ܘܦܪܝܫܐܝܬ ܠܕܐܗܐ ܡܪܥܝܬܐ ܒܪܝܟܬܐ ܕܡܪܝ ܐܕܝ ܫܠܝܚܐ، ܩܕ ܪܒܐ ܒܫܡܥܐ ܝܘܚ ܒܘܬ ܕܐܢܝ ܡܢܕܝܢ̈ܐ، ܐܝܢܐ ܬܫܥܝܬܐ ܕܥܕܬܐ ܡܚܙܘܝܐ ܝܠܗ ܩܕ ܪܒܐ ܓܗ̈ܐ ܗܘܝܐ ܝܢܐ، ܒܗܘܝܐ ܝܢܐ ܩܐ ܒܝܬ ܐܩܒܠܘܬܐ ܒܬ ܗܘܝ ܙܐ، ܣܒܒ ܗܝܡܢܘܬܐ ܟܐ ܒܨܪܐ، ܘܐܝܡܢ ܕܡܗܘܡܢ̈ܐ ܕܥܕܬܐ ܠܐ ܗܘܝ ܒܠܕ ܒܩܢܘܢ̈ܐ ܕܥܕܬܐ، ܒܛܟܣܐ ܕܥܕܬܐ، ܛܟܣܐ ܝܢܐ ܪܝܙܐ ܕܥܕܬܐ، ܟܐ ܥܒܪܝ ܓܘ ܚܠܛܐ. ܗܝ ܥܕܢܬܐ ܘܓܒܘܬܐ ܕܝܢ ܝܠܗ ܐܝܟ ܟܗܢ̈ܐ، ܦܪܝܫܐܝܬ ܕܝܢ ܥܠܢ̈ܐ، ܩܕ ܗܫܝܪ ܥܒܕܚ ܘܡܕܥܚ ܠܗܘܢ ܒܢܘܢ̈ܐ ܕܥܕܬܐ ܡܘܕܝ ܝܠܗ ܗܘ ܡܢܕܝ ܕܘܙ، ܡܘܕܝ ܝܠܗ ܗܘ ܡܢܕܝ ܚܠܛܐ، ܘܐܢ ܐܝܬ ܚܕ ܐܢܫܐ ܒܓܘܓܐ ܝܠܗ ܒܐܘܪܚܐ ܚܠܛܐ، ܩܕ ܐܘܪܚܗ ܡܕܪܣ ܠܗ ܓܘܓ ܕܘܙ. ܒܘܬ ܕܐܗܐ ܐܓܪܬܐ ܟܬܒ ܠܢ ܩܐ ܕܝܘܟܘܢ ܒܢܝ̈ ܡܪܥܝܬܐ ܕܝܠܗ ܓܘ bulletin، ܘܛܠܝܒܐ ܝܘܢ ܡܢ ܟܗܢ̈ܐ ܙܐ ܬܪܘܝ ܩܕ ܫܕܪܝ ܠܗ ܠܚܕ ܚܕ ܒܝܬܐ ܕܗܕܡ̈ܐ ܕܡܪܥܝܬܐ. ܒܬ ܩܪܢ ܠܗ ܩܐ ܕܝܘܟܘܢ، ܐܘܦ ܙܐ ܦܝܫܬܐ ܝܠܗ ܦܘܫܩܬܐ ܠܠܫܢܐ ܕܐܢܓܠܝܣ. ܠܒܢܝܬܢ ܒܡܪܥܝܬܐ ܕܡܪܢ ܕܫܠܝܚܐ ܨܠܘܬܐ ܥܡ ܒܘܪܟܬܐ ܩܒܠܘܢ. ܒܐܗܐ ܡܨܥܝܐ ܝܢ ܒܕܐܗܐ ܐܓܪܬܢ ܡܕܘܥܐ ܝܘܚ ܩܬܘܟܘܢ ܒܢܝ̈ ܡܪܥܝܬܐ ܩܕ ܩܫܝܫܐ ܓܡܝܠ ܘܪܕܐ ܦܝܫܐ ܝܗܘܐ ܡܘܟܠܝܐ ܡܢ ܟܠܗ ܚܠܡܬܐ ܥܕܬܢܝܐ ܐܝܟ ܟܗܢܐ ܕܥܕܬܢ ܒܣܝܩܘܡܐ ܕ16 ܒܝܪܚܐ ܕܕܥܒܪ، ܝܥܢܝ ܟܢܘܢ ܩܕܡܝܐ 2017. ܥܠܬܐ ܕܐܗܐ ܡܟܠܝܬܐ ܝܗܘܐ ܚܠܬܐ ܕܓܙܡܐ، ܝܥܢܝ ܥܒܕܬܐ ܕتهديد، ܒܟܬܒܬܐ ܡܫܘܕܪܬܐ ܩܐ ܩܕܝܫܘܬܗ ܡܪܝ ܦܛܪܝܪܟܝܣ، ܥܡ ܫܪܟܐ ܕܥܠܢ̈ܐ ܐܚܪ̈ܢܐ ܒܚܒܫܐ ܐܘܦ ܩܐ ܕܝܝ، ܗܕܡ̈ܐ ܕܟܢܘܫܝܐ ܣܘܢܗܕܝܩܝܐ ܕܥܕܬܢ ܩܕܝܫܬܐ، ܡܫܘܕܪܬܐ ܒܡܨܥܝܘܬܐ ܕ-email ܒܣܝܩܘܡܐ ܕ1 ܒܝܪܚܐ ܕܕܥܒܪ. ܐܢܝ ܓܙܡ̈ܐ ܝܢ تهديد ܒܚܒܫܐ ܝܢܐ ܥܒܕܬܐ ܕܬܓܠܝܬ̈ܐ ܝܥܢܝ protest ܫܒܘܥܝ̈ܐ ܟܠ ܚܕܒܫܒܐ، ܐܙܠܬܐ ܠܥܘܡܪ̈ܢܐ ܐܚܪ̈ܢܐ، ܡܟܠܝܬܐ ܕܕܒܚܬܐ ܩܐ ܥܕܬܐ، ܘܐܘܦ ܙܐ ܦܬܚܬܐ ܕܥܘܡܪܐ ܐܚܪܢܐ ܓܘ ܬܘܪܠܟ. ܥܠܬܐ ܕܐܗܐ ܝܠܗ ܕܦܠܝܛ ܠܗ ܩܫܐ ܡܢ ܥܕܬܐ ܫܪܝܪܬܐ ܕܡܫܝܚܐ، ܘܐܙܠ ܠܗ ܘܬܒܥ ܠܗ ܠܚܕܐ ܥܕܬܐ ܘܠܟܢܘܫܝܬ̈ܐ ܠܒܕܪ ܡܢ ܥܕܬܐ ܕܝܠܗ ܐܪܬܕܘܟܣܝ ܝܥܢܝ ܬܪܝܨܐ ܕܫܘܒܚܐ، ܗܝܡܢܘܬܐ ܕܘܙ. ܐܕܝܘܡ ܝܘܡܐ ܠܐ ܝܠܗ ܓܘ ܕܗܝ ܥܕܬܐ ܕܐܒܗ̈ܬܢ، ܥܕܬܐ ܕܡܕܢܚܐ، ܗܝ ܕܝܠܗ ܘܗܡܫܐ ܗܘܝܬܐ ܝܠܗ ܥܕܬܐ ܕܐܬܘܪ̈ܝܐ. ܟܕ ܐܕܝܐ ܠܐ ܝܠܗ ܟܗܢܐ ܓܘ ܥܕܬܐ ܕܡܕܢܚܐ، ܠܝܬ ܠܗ ܫܘܠܛܢܐ ܩܕ ܡܟܡܠ ܐܘܦ ܚܕܐ ܡܢ ܚܠܡܬ̈ܐ ܥܕܬܢܝ̈ܐ. ܗܢܘ ܕܝܢ، ܥܡܕܐ، ܪܙܐ ܩܕܝܫܐ ܕܩܘܪܒܢܐ، ܒܘܪܟܐ، ܬܫܡܫܬܐ ܕܥܢܝܕ̈ܐ، ܝܢ ܨܠܘܬ̈ܐ ܓܘ ܥܠܡܐ، ܝܢ ܚܕ ܡܢ ܚܠܡܬ̈ܐ ܥܕܬܢܝ̈ܐ ܐܚܪ̈ܢܐ. ܥܠܬܐ ܓܘܪܬܐ ܕܦܫܡܬܐ ܝܠܗ ܡܢ ܒܬܪ ܩܘܪܒܐ ܕܚܕܐ ܫܢܬܐ ܕܡܪܝܟܬܐ ܕܒܝܢܐ ܒܝܗܒܠܬܐ ܕܢܨܝܚܬ ܐܝܟ ܒܒܐ ܒܪܘܚܐ، ܥܡ ܩܒܠܬܐ ܕܟܠ ܕܪܩܘܒܠܘܬܐ، ܩܫܐ ܠܐ ܡܨܝ ܠܗ ܩܕ ܦܐܫ ܩܪܝܐ ܟܗܢܐ، ܡܣܒܒ ܦܠܝܛܐ ܝܠܗ ܡܢ ܕܗܝ ܥܕܬܐ ܕܝܠܗ ܣܝܡܬܗ، ܝܗܒܠܬܗ ܕܪܓܐ ܕܟܗܢܘܬܐ. ܣܒܒ ܒܥܝ ܠܢ ܩܕ ܗܘܐ ܥܡܢ ܐܝܟ ܩܫܐ، ܐܝܟ ܟܠ ܟܗܢ̈ܐ ܓܘ ܗܘܦܪܟܝܐ، ܚܘܬ ܡܕܒܪܢܘܬܐ ܕܝܢ، ܗܪ ܓܘ ܕܐܗܐ ܟܬܒܐ ܕܝܢ، ܕܡܟܠܝܬܐ ܝܗܒܠ ܠܢ ܦܪܣܬ ܕܚܕ ܝܪܚܐ، ܩܕ ܡܩܪܒ، ܝܥܢܝ ܬܠܬܐ ܝܘܡܢ̈ܐ، ܩܕ ܡܩܪܒ ܬܝܒܘܬܐ ܕܝܗ ܘܫܠܡ ܠܩܢܘܢ̈ܐ ܘܪ̈ܝܙܐ ܕܥܕܬܐ، ܠܦܘܬ ܡܘܕܝܢܘܬܐ ܘܡܘܡܝܬܐ ܕܝܗܘܐ ܝܗܒܐ ܒܝܘܡܐ ܕܣܝܡܝܕܗ. ܟܠ ܚܕ ܕܪܓܝܐ ܟܐ ܝܗܒܠ ܠܗ، ܟܐ ܟܠܐ ܩܡ ܡܕܒܚܐ، ܩܡ ܐܠܗܐ ܘܩܡ ܒܢܝ̈ܢܫܐ، ܟܐ ܩܒܠ ܒܬ ܗܘܐ ܡܗܘܡܢܐ ܡܫܬܡܥܢܐ ܠܥܕܬܐ ܘܡܕܒܪܢܐ ܕܥܕܬܐ. ܐܝܢܐ ܡܢ ܒܬܪ ܚܕܐ ܫܢܬܐ ܕܥܒܝܪܗܘܢ ܓܘ ܬܓܠܝܬ̈ܐ ܕܪܩܘܒܠ ܕܥܕܬܐ، ܦܝܫܠܗ ܒܝܬܐ ܠܐܟܐ ܠܒܕܪ ܡܢ ܐܘܢܐ ܕܠܪܣܐ، ܘܡܣܠܝܬܐ ܦܪܨܘܦܝܬܐ ܥܠܢ ܐܝܟ ܐܦܣܩܘܦܐ ܕܐܚܢܢ ܦܪܨܘܦܐܝܬ ܦܘܚܠܐ ܝܘܚ، ܡܢ ܩܕܡ ܫܒܩ ܠܗ ܥܕܬܐ ܘܫܘܦܗ ܓܘܪܐ ܕܐܝܬ ܗܘܐ ܠܗ ܓܘ ܥܕܬܐ ܐܝܟ ܚܕ ܟܗܢܐ، ܡܢ ܣܒܒ ܕܠܐ ܩܘܒܠ ܠܗ ܘܠܐ ܡܨܝ ܠܗ ܕܩܒܠ ܕܐܦܣܩܘܦܐ ܘܥܠܢܐ ܡܫܬܐܠܢܐ ܟܐ ܡܨܐ ܘܐܝܬ ܠܗ ܫܘܠܛܢܐ ܕܫܢܝ ܠܗ ܚܕ ܟܗܢܐ ܡܢ ܚܕܐ ܡܪܥܝܬܐ ܠܗܝ ܐܚܪܬܐ ܐܝܡܢ ܕܚܙܐ ܝܠܗ ܠܝܘܬܪܢܐ ܕܥܕܬܐ. ܒܘܫ ܚܫܢܐ ܝܘܚ ܕܡܢ ܒܬܪ ܟܠ ܕܐܗܐ، ܒܗܣܢܝܘܬܐ، ܓܘ ܡܬܚܐ ܕܐܫܬܐ ܝܘܡܢ̈ܐ، ܫܒܝܩܐ ܠܗ ܠܥܕܬܐ ܕܡܫܝܚܐ ܗܘܐ ܠܗ ܬܒܥܐ ܠܚܕܐ ܪܫܢܘܬܐ ܢܘܟܪܝܬܐ. ܚܘܬܡܐ ܥܠܬܐ ܕܐܗܐ ܡܚܒܪܬܢ ܝܠܗ ܙܘܗܪܐ، ܝܥܢܝ ܥܒܕܬܐ ܕܗܫܝܪ، ܩܐ ܕܝܘܟܘܢ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܕܡܕܢܚܐ، ܕܝܠܗ ܚܕ ܙܘܗܪܐ ܡܦܫܡܢܐ ܘܡܚܠܨܢܐ ܩܐ ܕܝܢ ܦܪܨܘܦܐܝܬ. ܩܕ ܒܢܝ̈ ܥܕܬܢ ܕܠܐ ܡܨܝ ܩܒܠܝ ܠܚܠܡܬ ܡܢ ܩܫܐ ܓܡܝܠ ܐܝܟ ܟܗܢܐ ܕܗܝܟ ܚܕܐ ܚܠܡܬ ܥܕܬܢܝܬܐ، ܝܢ ܕܐܙܠܝ ܠܕܐܢܝ ܓܡܥܬ̈ܐ ܦܪ̈ܝܫܐ، ܝܢ ܥܘܡܪ̈ܢܐ ܐܝܟܐ ܕܓܪܒ ܕܥܒܕ ܚܠܡܬ ܕܥܕܬܐ ܕܡܕܢܚܐ. ܡܢ ܣܒܒ ܐܝܟ ܩܢܘܢ̈ܐ ܣܘܢܗܕܝܩܝ̈ܐ ܕܥܕܬܢ ܩܕܝܫܬܐ، ܟܠ ܦܘܠܚܢܐ ܥܕܬܢܝܐ ܓܪܒ ܥܒܕ ܠܗ ܠܒܕܪ ܡܢ ܥܕܬܐ ܕܝܠܗ ܦܓܪܐ ܕܡܫܝܚܐ ܝܠܗ ܒܛܠ. ܒܥܝܢ ܬܢܢ ܚܕܐ ܓܗܐ ܐܚܪܬܐ ܩܕ ܗܘܝܐ ܪܒܐ ܨܦܝܬܐ. ܟܠ ܦܘܠܚܢܐ ܟܗܢܝܐ ܝܢ ܚܠܡܬ ܟܗܢܘܬܐ ܕܥܕܬܐ ܕܡܕܢܚܐ ܓܪܒ ܥܒܕ ܠܗ ܡܢ ܒܬܪ ܝܘܡܐ ܕܡܟܠܝܬܗ ܝܠܗ ܒܛܠ. ܒܗܝ ܕܗܡܫܐ ܐܝܬܠܢ ܗܝܒܝ ܬܝܒܘܬܐ، ܠܙܡ ܝܠܗ ܟܠ ܚܕ ܡܗܘܡܢܐ ܕܥܕܬܐ ܠܐ ܫܪܟ ܓܘ ܗܝܟ ܚܕ ܡܢ ܚܠܡܬ̈ܗ. ܦܪܝܫܐܝܬ ܒܢܣܒܬ ܬܫܡܫܝܬ̈ܐ، ܩܕ ܒܫܡܥܐ ܝܘܚ ܚܕܟܡܐ ܡܢ ܦܪ̈ܨܘܦܐ، ܐܝܢܐ ܡܗܘܡܢ̈ܐ ܕܥܕܬܐ ܦܝܫܐ ܝܢܐ ܡܘܚܠܛܐ. ܗܠܒܬ ܬܪܥܐ ܕܬܝܒܘܬܐ ܕܥܕܬܐ ܗܡܫܐ ܦܬܝܚܐ ܝܠܗ ܩܐ ܥܠܡܝ̈ܐ ܩܕ ܕܥܪܝ ܓܘ ܥܕܬܐ. ܐܝܢܐ ܓܪܓ ܪ̈ܥܝܫܐ ܗܘܝܬܘܢ. ܠܐ ܗܘܝܐ ܩܕ ܚܕ ܕܢܐ ܝܕܥ ܠܗ ܓܢܗ ܒܪܘܢܐ ܕܥܕܬܐ، ܗܡܢܢܐ ܒܕܐܗܐ ܥܕܬܐ ܩܕܝܫܬܐ، ܒܛܟܣܗ، ܒܪܝܙܗ، ܒܫܠܝܚܝܘܬܗ، ܒܩܢܘܢܗ، ܘܐܙܠ ܕܘܟܢ̈ܐ ܐܚܪ̈ܢܐ. ܐܗܐ ܡܢܕܝ ܠܐ ܝܠܗ ܡܬܩܒܠܢܐ. ܒܘܬ ܕܐܗܐ ܡܘܚܒ̈ܝ، ܠܐ ܗܘܝܬܘܢ ܡܚܠܛܢ̈ܐ، ܐܠܐ ܡܪ̈ܥܫܢܐ ܕܐܚܘܢܘ̈ܬܘܟܘܢ ܡܫܝܚܝ̈ܐ. ܐܗܐ ܐܓܪܬܐ ܝܠܗ ܓܘ bulletin ܘܡܫܕܘܪܐ ܝܘܚ ܩܐ ܟܠܗ ܒܬ̈ܐ ܕܡܗܘܡܢ̈ܐ ܕܥܕܬܐ. ܡܢܕܪܫ ܒܥܝܢ ܬܢܢ، ܐܗܐ ܡܢܕܝ ܪܒܐ ܡܦܫܡܢܐ ܝܠܗ ܩܐ ܕܝܢ ܦܪܨܘܦܐܝܬ، ܩܕ ܚܕ ܡܢ ܟܗܢ̈ܢ ܟܐ ܒܥܝܚ ܗܘܐ ܠܗ ܒܕܐܗܐ ܐܘܪܚܐ، ܒchallenge ܥܒܕܬܐ ܠܥܕܬܐ ܘܦܛܪܝܪܟܐ ܘܥܠܢ̈ܐ ܘܫܕܪܢܐ ܕemail تهديد ܘܓܙܡܐ ܚܠܬܐ، ܐܗܐ ܠܐ ܝܠܗ ܐܘܪܚܐ ܕܡܫܝܚܝܐ، ܟܡܐ ܒܘܫ ܒܨܘܪܬܐ ܝܠܗ ܐܘܪܚܐ ܕܚܕ ܟܗܢܐ، ܩܕ ܗܕܟܐ ܫܘܠܢ̈ܐ ܦܝܫܝ ܥܒܝܕܐ. ܒܘܬ ܕܐܗܐ ܦܝܫܠܢ ܡܘܠܝܨܐ ܩܕ ܫܩܠܚ ܩܛܥܬܐ ܩܢܘܢܝܬܐ ܣܘܢܗܕܝܩܝܬܐ ܠܕܐܗܐ ܩܫܐ. ܒܢܣܒܬ ܒܢܘܢ̈ܐ ܕܥܕܬܐ، ܡܢܕܪܫ ܒܐܡܪܐ ܝܘܢ، ܐܢܝ ܚܕܟܡܐ ܦܪ̈ܨܘܦܐ ܕܦܝܫܐ ܝܢܐ ܡܘܚܠܛܐ، ܓܪܓ ܬܚܡܢܝ ܠܫܘܠܐ ܕܝܢܐ ܥܒܕܘ، ܓܪܓ ܬܚܡܢܝ ܒܢܘܢ̈ܐ ܘܒܢܬ̈ܐ ܕܐܘܡ ܥܕܬܐ ܝܢܐ، ܓܪܓ ܬܚܡܢܝ ܩܕ ܐܗܐ ܥܕܬܐ ܠܐ ܝܠܗ ܕܚܕ ܦܪܨܘܦܐ، ܠܐ ܝܠܗ ܕܩܕܝܫܘܬܐ ܕܦܛܪܝܪܟܐ، ܠܐ ܝܠܗ ܕܒܝܝ ܐܝܟ ܐܦܣܩܘܦܐ ܠܐܟܐ ܝܢ ܚܕ ܥܠܢܐ ܐܚܪܢܐ، ܘܠܐ ܝܠܗ ܕܚܕ ܟܗܢܐ. ܥܕܬܐ ܝܠܗ ܕܡܫܝܚܐ ܘܝܠܗ ܝܪܬܘܬܐ ܕܟܠܢ، ܝܘܚ ܬܚܘܬ ܫܟܘܪܐ ܕܝܗ، ܝܘܚ ܒܢܘܢ̈ܐ ܘܒܢܬ̈ܗ. ܐܝܡܢ ܦܠܛܚ ܡܢ ܕܐܗܐ ܫܟܘܪܐ، ܡܢ ܬܚܘܬ ܕܐܗܐ ܫܟܘܪܐ، ܒܬ ܥܒܪܚ ܓܘ ܚܠܛܐ. ܐܒܗ̈ܬܐ ܒܐܡܪܐ ܝܢܐ ܒܕܡܝܬܐ ܕܗܘ ܥܪܒܐ ܕܦܠܛ ܡܢ ܓܘܡܐ، ܒܬ ܐܬܝ ܪܒܐ ܚܝܘܬ̈ܐ ܦܪܘܛܐ ܒܬ ܚܙܕܓܝ ܠܗ. ܒܘܬ ܕܐܗܐ ܡܘܚܒ̈ܝ، ܐܝܟ ܪܥܝܘܟܘܢ، ܐܝܟ ܐܦܣܩܘܦܘܟܘܢ، ܒܛܠܒܐ ܝܘܢ ܡܢܘܟܘܢ ܒܚܘܒܐ ܘܒܒܣܝܡܘܬܐ، ܐܝܢܐ ܒܡܪܫܬܐ، ܩܕ ܗܫܝܪ ܗܘܝܬܘܢ. ܗܝܟ ܚܕܐ ܚܠܡܬ ܡܢ ܕܐܗܐ ܐܢܫܐ ܠܐ ܡܨܝܬܘܢ ܩܒܠܝܬܘܢ. ܩܐ ܕܐܢܝ ܕܝܢܐ ܚܝܫܐ، ܥܕܬܐ ܦܚܘܠܐ ܝܠܗ، ܒܐܡܪܐ ܝܘܚ ܩܐ ܕܝܗ ܫܩܠܝ ܓܢܗ ܕܥܪܝ ܓܘ ܥܕܬܐ. ܘܠܐ ܒܩܪܚ ܗܝܟ ܚܕ ܒܘܩܪܐ ܐܚܪܢܐ ܡܢܗ. ܩܕ ܗܠܐ ܒܘܫ ܙܘܕܐ ܡܘܚܒ̈ܝ ܐܗܐ ܫܟܠܐ ܨܦܝܐ ܥܒܕܢ ܩܐܠܘܟܘܢ، ܘܒܛܠܒܐ ܝܘܢ ܕܠܐ ܦܝܫܐ ܚܘܫܒܢܬܐ ܩܝܒܬ، ܐܚܟܝ ܐܝܢܐ ܚܕܟܡܐ معلومات، ܚܕܟܡܐ ܡܘܕܥܢܘܝܬ̈ܐ، ܓܪܓ ܡܕܥܢ ܩܐ ܕܝܘܟܘܢ ܩܕ ܚܙܝܬܘܢ ܟܠܝܬܐ ܕܐܚܪ̈ܢܐ ܡܘܕܝ ܝܢܐ. ܒܥܝܢ ܡܕܥܢܘܟܘܢ ܩܕ ܟܗܢܐ ܕܥܕܬܐ ܕܟܠܕܝܬܐ ܠܐܟܐ ܓܘ Turlock، ܩܫܝܫܐ ܓܘܙܦ، ܗܘܡܙܡܐ ܝܠܗ ܥܡܝ، ܡܘܕܥܝ ܠܗ ܩܕ ܓܘܪܒܐ ܝܢܐ ܥܘܡܪܐ ܕܡܪܝ ܬܐܘܡܐ ܫܩܠܝ ܠܗ. ܗܘ ܡܘܚܒܪܐ ܝܠܗ ܩܐ ܚܣܝܘܬܗ ܡܪܝ ܥܡܢܘ ܫܠܝܛܐ ܕܝܠܗ ܐܦܣܩܘܦܐ ܕܥܕܬܐ ܟܠܕܝܬܐ ܓܘ San Diego ܪܐ ܟܘܪܣܝܗ، ܐܡܝܪܐ ܝܠܗ ܩܐ ܩܫܐ ܗܫܝܪ ܗܘܝܬܘܢ، ܠܐ ܚܒܛܝܬܘܢ ܓܘ ܕܐܗܐ ܡܣܠܐ. ܩܫܐ ܓܘܙܦ ܬܘܢܝܐ ܝܠܗ ܩܐ ܕܝܗ ܒܫܡܢ ܥܘܡܪܐ ܠܐ ܦܐܫ ܗܘܐ ܩܐܠܘܟܘܢ. ܐܘܦ ܩܫܐ ܐܕܡܘܢ ܩܪܝ ܠܗ ܬܪܝ ܓܗ̈ܐ، ܛܠܝܒܐ ܝܢܐ ܡܚܠܝܬܐ ܒܣܒܒ ܥܘܡܪܐ ܝܗܒܐ، ܐܝܢܐ ܝܗܘܐ ܕܪܩܘܒܠ ܕܪܙܝܐ ܕboard ܕܝܗ ܘܥܘܡܪܐ ܠܐ ܦܐܫ ܗܘܐ ܩܬܗ. ܘܐܘܦ ܥܘܡܪܐ ܕܦܢܛܝܩܘܣܛܝ̈ܐ ܚܝܫܐ ܝܢܐ، ܒܘܬ ܚܛܪ ܙܘܙ̈ܐ ܠܐ ܝܢܐ ܣܘܙܓܪܣܐ، ܛܠܝܒܐ ܝܢܐ ܙܘܙ̈ܐ ܡܢܗ. ܩܡܘ ܐܡܪܘ ܐܢܐ ܡܢܕܝܢ̈ܐ؟ ܡܢܕܪܫ ܠܐ ܝܠܗ ܘܬ ܩܝܒܬ ܩܕ ܡܕܥܢܘܟܘܢ ܩܕ ܒܝܕܥܝܐ ܝܢܐ ܟܠܗ ܐܚܘܢܘ̈ܬܢ ܩܕ ܥܕܬܐ ܪܘܫܡܝܬܐ ܩܢܘܢܝܬܐ ܝܠܗ ܥܕܬܐ ܕܡܕܢܚܐ ܠܐܟܐ. ܒܘܬ ܕܐܗܐ ܐܢ ܢܘܟܪ̈ܝܐ ܐܚܘܢܘ̈ܬܢ ܒܝܕܥܝܐ ܝܢܐ، ܟܡܐ ܒܘܫ ܙܘܕܐ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܓܪܓ ܐܗܐ ܡܢܕܝ ܝܕܥܝ ܠܗ ܘܡܝܩܪܝ ܠܗ. ܒܘܬ ܕܐܗܐ ܡܘܚܒ̈ܝ، ܡܢܕܪܫ ܒܫܡܐ ܝܘܚ، ܡܨܠܘܝܐ ܝܘܚ ܒܘܬ ܩܫܐ، ܕܐܠܗܐ ܡܕܥܪ ܠܗ ܠܐܘܪܚܐ ܕܘܙ، ܐܘܪܚܐ ܥܕܬܢܝܬܐ، ܐܘܪܚܐ ܫܪܝܪܬܐ، ܣܒܒ ܦܝܫܐ ܝܠܗ ܡܘܕܥܬܐ ܩܐ ܕܝܢ، ܐܘܦ ܣܘܪܓܕܐ ܥܬܝܩܐ ܪܘܫܡܐܝܬ ܠܐ ܝܢܐ ܩܘܒܠܗ، ܐܝܟ ܦܝܫܐ ܝܗܘܐ ܐܡܝܪܬܐ ܘܐܢܫ̈ܐ ܦܝܫܐ ܝܗܘܐ ܥܘܠܕܝܐ، ܐܗܐ ܡܢܕܝ ܠܝܬ، ܠܐ ܝܠܗ ܦܝܫܐ ܩܘܒܠܐ ܪܘܫܡܐܝܬ ܒܣܘܪܓܕܐ ܥܬܝܩܐ، so ܡܒܝܘܢܐ ܝܠܗ ܩܕ ܠܐܟܐ ܪܒܐ ܛܘܠܝܬ̈ܐ ܗܘܝܐ ܝܢܐ. ܗܫܝܪ ܗܘܝܬܘܢ ܡܘܚܒ̈ܝ، ܒܣܡܐ ܠܘܟܘܢ، ܒܝܬܘܟܘܢ ܪܘܚܢܝܐ ܝܠܗ ܠܐܟܐ. ܐܚܢܢ ܓܘ ܥܕܬܐ ܪܒܐ ܒܥܝܢ ܡܕܥܢܘܟܘܢ، ܠܐ ܒܐܘܪܚܐ ܕܡܬܒܬܐ ܕܠܘܡܐ، ܐܝܢܐ ܒܥܝܢ ܝܕܥܢܘܟܘܢ ܩܕ ܐܢܐ ܦܪܨܘܦܐܝܬ، ܐܝܟ ܐܦܣܩܘܦܐ، ܒܗܝܪܬܐ ܕܟܗܢ̈ܐ ܘܣܝܥܬ̈ܐ، ܪܒܐ ܟܠܫܬܐ ܥܒܝܕܚ ܐܢܐ ܥܕܢܬ̈ܐ ܐܚܪ̈ܝܐ ܦܪܝܫܐܝܬ ܩܬܘܟܘܢ ܒܢܝ̈ ܡܪܥܝܬܐ ܕTurlock. ܝܕܥܝܬܘܢ ܩܕ ܗܙܪ ܐܢ 2 ܡܠܝܘܢܐ ܕܘܠܪ̈ܐ ܩܕ ܒܙܒܢܬܐ ܕܡܘܠܟܢܐ ܕܥܕܬܐ، ܕܡܓܒܘܪ ܗܘܐ ܠܢ ܡܘܬܒ ܠܢ ܩܕ ܡܒܨܪܚ ܠܗ mortgage ܕܐܘܢܐ. ܡܢ 4,400,000 mortgage ܕܝܘܟܘܢ ܗܕܝܐ ܝܠܗ 2,085,000 ܕܘܠܪ̈ܐ. ܐܝܢܐ ܡܪܥܝܬܢ ܓܘ ܣܝܐܬܠ ܓܪܓ ܙܒܢܚ ܗܘܐ ܠܗ، ܐܦܢ ܕܡܪܥܝܬܐ ܪܒܐ ܪܒܐ ܒܨܝܪܬܐ ܝܗܘܐ، ܠܝܬ ܗܘܐ ܦܝܫܐ ܡܪܥܝܬܐ تقريبا. ܒܝܬܐ ܕܥܕܬܐ ܓܘ ܣܢ ܦܪܢܣܝܣܟܘ، ܩܕ ܒܢܘܢ̈ܐ ܒܢܬ̈ܐ ܕܥܕܬܐ ܬܡܐ ܪܒܐ ܦܫܡ ܠܗܘܢ ܠܗܘ ܡܢܕܝ، ܘܒܝܗܒܢ ܗܝ ܗܩܘܬܐ ܩܐ ܕܝܗܝ، ܙܘܒܢܢ ܩܕ ܡܨܚ ܗܘܐ ܡܛܚ ܗܘܐ ܥܠܘܟܘܢ ܠܐܟܐ، ܡܒܨܪܚ ܗܘܐ ܠܗ ܕܝܢܘܟܘܢ. ܥܕܬܐ ܪܒܐ ܝܠܗ ܟܘܠܫܬܐ ܒܘܬ ܕܝܘܟܘܢ، ܐܚܬܘܢ ܙܐ ܗܘ ܡܢܕܝ ܓܪܓ ܝܕܥܝܬܘܢ ܝܠܗ. ܓܪܓ ܠܐ ܐܕܝܘܡ ܝܘܡܐ ܒܢܘܢ̈ܐ ܕܥܕܬܐ ܦܠܛܝ ܚܝܢ̈ܐ ܠܥܕܬܐ. ܝܢ ܚܕ ܕܪܓܝܐ ܕܥܕܬܐ ܦܠܛ ܚܝܢܐ ܠܥܕܬܐ. ܐܗܐ ܡܢܕܝ ܠܐ ܝܠܗ ܡܬܩܒܠܢ، ܐܢܐ ܒܓܢܝ ܗܝܟ ܥܕܢܐ ܠܐ ܩܒܠܢ. ܘܟܠ ܕܝܠܗ ܓܘ ܥܕܬܐ ܕܡܕܢܚܐ ܓܪܓ ܠܐ ܩܒܠ ܗܘ ܡܢܕܝ. ܬܪܥܐ ܕܬܝܒܘܬܐ ܐܝܬ ܩܐ ܕܐܢܝ ܕܪܫܝ ܬܘܒܝ ܦܪܝܫܐܝܬ ܥܠܡܝ̈ܐ، ܐܬܝ ܚܪܝܫܐ ܕܥܪܝ ܓܘ ܥܕܬܐ، ܗܝܟ ܒܘܩܪܐ ܠܐ ܒܩܪܚ ܡܢܝܗܝ. ܐܝܢܐ ܓܪܓ ܫܘܦܝܗܝ ܝܕܥܝ ܠܗ، ܓܪܓ ܐܚܬܘܢ ܫܘܦܘܟܘܢ ܝܕܥܝ، ܟܠܗ ܗܕܡ̈ܐ ܕܡܪܥܝܬܐ ܓܪܓ ܫܘܦܝܗܝ ܝܕܥܝ ܠܗ. ܐܗܐ ܝܠܗ ܥܕܬܢ، ܝܠܗ ܒܝܬܢ. ܡܢ ܕܗܘ ܝܘܡܐ ܕܦܝܫܐ ܝܘܚ ܡܘܥܡܕܐ ܓܘܗ ܒܫܦܩܬ ܕܐܠܗܐ، ܗܠ ܕܗܘ ܝܘܡܐ ܕܬܫܡܫܬܢ ܥܒܕܝ ܠܗ، ܐܗܐ ܝܠܗ ܥܕܬܢ، ܒܥܝܬܘܢ ܠܐ ܒܥܝܬܘܢ. ܟܠ ܓܪܒ ܡܚܐ ܕܪܩܘܒܠܗ، ܕܪܐ ܦܘܠܓܐ ܓܘܗ، ܝܢ ܣܢܕ ܩܐ ܕܪܝܢܐ ܦܘܠܓܐ، ܗܝܟ ܥܕܢܐ ܠܐ ܡܢܬܐ. ܪܒܐ ܓܘܪܒܐ ܝܢܐ، ܗܝܟ ܚܕ ܠܐ ܝܠܗ ܡܘܢܬܝܐ ܗܠ ܐܕܝܐ. ܒܘܬ ܕܐܗܐ ܡܘܚܒ̈ܝ، ܐܝܟ ܒܒܐ ܦܠܘܚܐ ܩܐ ܕܝܘܟܘܢ ܐܗܐ ܡܢܕܝ ܬܢܘܝܘܢ، ܡܢܕܪܫ ܒܚܕ ܠܒܐ ܪܒܐ ܫܡܝܛܐ، ܐܝܢܐ ܘܓܒܘܬܝ ܝܠܗ. ܠܐ ܡܨܢ ܘܓܒܘܬܝ ܠܐ ܥܒܕܢܗ ܩܐ ܕܝܘܟܘܢ. ܓܪܓ ܥܒܕܢܗ، ܓܪܓ ܡܕܥܢܘܟܘܢ، ܓܪܓ ܗܫܝܪ ܥܒܕܢܘܟܘܢ، ܩܕ ܒܢܘܢ̈ܐ ܫܪܝܪ̈ܐ ܕܥܕܬܐ ܠܐ ܦܝܫܝ ܡܘܚܠܛܐ. ܡܪܝܐ ܒܪܟ ܠܘܟܘܢ، ܘܒܥܝܢ ܛܥܢܢ ܡܢܬܐ ܡܢܘܟܘܢ ܩܐ ܣܢܕܬܘܟܘܢ ܩܐ ܥܕܬܐ ܩܕܝܫܬܐ ܒܟܠ ܐܘܪܚܐ ܕܝܬܘܢ ܣܢܝܕܘܗ ܘܒܣܢܕܘܗ ܝܬܘܢ، ܣܒܒ ܝܠܗ ܥܕܬܐ ܕܝܘܟܘܢ، ܕܐܒܗܬܘܟܘܢ ܘܕܒܢܘܢܘܟܘܢ ܘܢܘܓܘܟܘܢ ܘܢܬܝܓܘܟܘܢ ܒܬ ܐܬܝ ܒܫܢ̈ܐ ܘܕܪ̈ܐ ܡܢ ܒܬܪ ܟܠܢ. ܐܗܐ ܡܢܕܝ ܓܪܓ ܬܚܪܚ ܠܗ، ܥܕܬܐ ܓܪܓ ܚܡܚ ܠܗ ܣܠܡܬ. ܗܝܟ ܓܘܪܒܬܘܢ ܚܕ، ܡܘܓܒ ܬܢܝ ܚܕ ܐܝܟ ܛܠܒܝܬܘܢ ܡܢ ܥܕܬܐ ܩܕ ܡܛܝܐ ܥܠ ܕܐܗܐ ܓܫܩܬܐ ܐܝܟ ܐܦܣܩܘܦܐ ܥܠ ܩܫܐ، ܡܘܓܒ ܬܢܝ ܐܗܐ ܒܠܒ ܚܕ ܪܝܙܐ ܡܘܓܒ ܬܢܝ ܦܝܫܐ ܬܘܠܡܐ، ܓܪܓ ܚܕ ܐܝܟ court system ܗܘܝܐ، ܓܪܓ ܚܕ ܐܢܫܐ ܥܡܨ ܠܐܟܐ. ܐܚܢܢ ܛܠܝܒܘܚ ܡܝܩܪܢܝܘܣ. ܐܚܢܢ، ܕܘܙܘܬܐ، ܡܘܓܘܪܐ ܐܢܐ ܕܝܠܝ ܐܢܐ ܚܕ ܕܝܪܢ ܒܪܝ. ܚܕ ܕܘܟܬܐ ܡܢ ܟܡܐ ܓܢܝ ܕܪܘܡܪܘܢ ܩܕ ܟܘܡ ܕܐܢܐ ܡܢ ܩܫܐ ܓܡܝܠ ܩܘܪܒܢ. ܐܢܐ ܝܪܚܐ ܚܕ ܓܗܐ، ܬܪܝ ܓܗ̈ܐ ܩܪܘܢ ܗܘܐ ܠܝ ܟܐܙܡ ܟܣܠܗ. ܒܝܕܥܝܐ ܐܢܐ ܚܒܪܐ ܐܝܬ ܠܝ ܡܢ ܩܫܐ ܓܡܝܠ. ܟܡܐ ܝܬܘܪ ܛܝܪܐ. ܚܪܬܐ ܗܡܙܡܚ ܗܘܐ ܡܕܪܡܪ ܩܕ ܫܡܝܥܚ ܓܘ ܥܘܡܪܐ ܒܐܡܪܐ ܝܢܐ ܩܕ ܩܫܐ ܓܡܝܠ ܐܚܪܢܐ ܠܐ ܙܝܬܘܢ ܟܣܠܗ، ܠܐ ܩܪܝܬܘܢ ܠܗ، ܚܪܒܐ ܡܪܝܐ ܝܠܗ ܘܡܢܝܚܬܐ ܝܘܚ ܩܬܗ. ܐܡܪܝ ܐܢܐ ܬܠܬܐ ܝܘܡܢ̈ܐ ܩܕܡ ܐܕܝ ܒܝܬ ܩܫܐ ܝܘܢ، ܟܠܦܬ ܘܟܐܝ ܡܘ ܝܠܗ، ܟܐ ܬܝܒܚ، ܬܘܢܝܚ، ܟܚܝܟܚ، ܚܕ ܡܪܐ ܠܐ ܚܙܝ. ܐܡܪܢ ܐܢܫܐ ܡܘ ܐܡܪܝ ܚܕ ܟܬܝ. ܬܠܝܦܘܢ ܡܚܝ ܠܝ ܩܐ ܪܒܝ ܥܠ speaker ܡܘܬܐ ܠܝ. ܐܡܪܝ ܫܡܥ ܠܗ ܩܐ ܠܗ. ܐܡܪܝ ܪܒܝ، ܕܐܟܝ ܝܘܬ؟ ܐܡܪ ܨܦܝܝ. ܐܢܬ ܕܐܟܝ ܝܘܬ؟ ܐܡܪܝ ܨܦܝܝ. ܐܡܪ ܗܐ، ܡܒܝܘܢܐ ܐܣܦܪ ܒܘܫ ܝܠܗ ܡܘܚܢܝ ܠܘܟ ܡܢܝ. ܐܢܐ ܬܠܬܐ ܝܘܡܢ̈ܐ ܠܒܕܢ ܩܪܝ ܠܘܟ. ܐܡܪܝ ܗܝ ܒܠܐ ܡܘܚܢܝ ܡܝܢ ܐܬܢ ܚܕ ܦܪܐ ܡܚܢ. ܐܡܪ ܦܩܘ ܬܐ. ܡܘܟܡܝܐ ܠܗ، ܐܢܝ ܝܠܗ ܦܝܫ ܠܗ. ܐܡܪ ܪܒܝ ܩܫܐ، ܐܡܪܝ ܪܒܝ ܩܫܐ. ܐܡܪ ܐܢܫܐ ܩܐ ܠܗ ܨܦܝܝ، ܐܡܪܝ ܐܢܐ ܥܓܘܒܢ. Anyway، ܚܫ ܟܣ ܪܒܝ ܩܬܗ، ܐܡܪܝ ܗܕܟܐ ܝܠܗ ܩܨܬ، ܕܪ ܐܡܪ ܒܠܐ ܐܢܐ ܠܐ ܒܥܝܢ ܗܘܐ ܩܐ ܚܕ ܐܢܫܐ ܢܪܬܘܬܐ ܕܝܡ، ܠܐ ܒܥܝܢ ܗܘܐ ܚܕ ܐܢܫܐ ܝܕܥ ܗܘܐ. ܙܐ ܐܢܐ ܟܡܐ ܩܘܪܒܢ ܡܢ ܪܒܝ، ܐܢܐ ܠܐ ܝܘܢ ܗܘܐ ܒܝܕܥܝܐ. ܗܠ ܕܗܘ ܝܘܡܐ ܩܐ ܕܝܝ ܗܝܟ ܡܢܕܝ ܠܐ ܝܗܘܐ ܐܡܝܪܐ. ܠܐ ܩܐ ܚܘܬܝ، ܠܐ ܩܐ ܗܝܟ ܐܢܫܐ ܠܐ ܝܠܗ ܡܘܕܝܐ. ܐܢܐ ܗܝܟ ܡܢܕܝ ܠܐ ܐܡܪܝ. ܒܝܕܥܝܐ ܝܘܢ ܩܘܕܡܝܐ ܩܕ ܚܕܒܫܒܐ ܐܒܘܢܐ ܐܦܣܩܘܦܐ ܒܬ ܐܬܐ ܒܕ ܪܣܐ. ܐܡܪܝ ܬܐܙܢ ܬܡܐ. ܐܡܪܝ ܒܩܪܢ ܚܣ ܩܨܬ ܡܘ ܝܠܗ. ܚܘܒ ܐܢܐ ܝܘܢ ܗܕܡܐ ܕܡܪܥܝܬܐ. ܐܢ ܗܕܡܐ ܕܚܕ ܡܪܥܝܬܐ ܥܒܕܬ، ܝܥܢܝ ܓܢܘܟ ܪܒܐ ܒܣܬܐ ܒܝܕܥܝܐ، ܕܪܚܬ ܒܝܕܥܝܐ، ܐܙܠܬ ܒܘܩܪܐ ܒܩܪܬ، ܠܐ ܒܥܝܬ. ܚܪܬܐ، ܡܝܩܪܐ ܐܬܘܪ، ܐܢܐ ܠܐ ܝܘܢ ܗܕܡܐ ܕܡܪܥܝܬܐ ܕܡܪܝ ܐܕܝ. ܐܢܐ ܚܝܢܐ ܕܣܢ ܗܘܙܐ ܝܘܢ. ܐܝܢܐ ܝܕܥܢ recorded ܩܕ ܐܗܐ ܩܫܐ ܐܝܬܠܗ recorded ܩܕ ܬܦܩ ܒܐܢܫ̈ܐ، ܬܦܩ ܒܡܪ̈ܥܢܐ. ܝܠܗ unbelievable. ܙܘܕܐ ܡܢ ܟܡܐ ܕܐܝܬܢ combine، ܩܫ̈ܐ ܕܟܡܐ ܕܐܝܬܢ ܕܐܢܝ ܟܠ ܟܠܝܦܘܪܢܝܐ. ܩܕ ܚܕ ܒܢܘܫܗ ܟܬܦܩ ܥܠ ܟܡܐ ܕܐܝܬܢ ܡܪ̈ܥܢܐ. ܕܘܙ ܝܠܗ. ܗܘܝ ܡܢ ܗܕܡ̈ܐ ܕܥܕܬܐ ܕܓܢܢ، ܝܢ ܠܐ ܗܘܝ ܗܕܡ̈ܐ ܕܥܕܬܐ ܕܓܢܢ، ܗܘ ܒܬ ܐܙܠ ܪܫܐ ܟܡܐ ܚܠܐ. ܐܡܪܢ ܚܕ ܒܢܘܫܗ combine ܟܠܗ ܩܫܐ. ܙܐ ܗܡܢܬ ܡܝܩܪܐ ܢܝܢܘܣ. ܘܗܪ ܐܗܐ ܡܢܕܝ ܒܥܝܬ ܗܘܐ ܥܠܬܐ ܗܘܝܬ ܗܘܐ ܩܕ ܐܢܐ ܕܐܟܝ ܕܠܐ ܗܘܐ ܗܕܡܐ ܕܥܕܬܐ ܕܡܪܝ ܐܕܝ، ܝܗܒܠܬܝ ܫܩܠܬܝ ܬܠܝܦܘܢܝ ܡܢ ܪܒܝ ܩܫܐ ܝܗܘܐ، ܡܘܓܒ ܬܢܝ ܐܡܝܢܐܝܬ ܡܘܕܝ ܕܠܟ ܝܗܒܚ ܗܘܐ ܫܩܠܚ ܗܘܐ. ܕܐܟܝ ܕܐܬܢ ܪܫܐ ܡܚܬ ܗܘܐ ܝܪܚܐ ܚܕ ܓܗܐ ܝܢ ܬܪܝ ܓܗ̈ܐ ܓܘ ܝܪܚܐ. ܐܢܐ ܕܪ ܗܕܐ ܬܠܝܦܘܢܢ ܚܙܝܬܐ ܕܐܘܝܕܠܐ ܐܗܐ ܚܕ ܡܢܕܝ ܗܘܐ، ܗܕܐ. ܡܝܩܪܐ ܢܝܢܘܣ، ܐܢܬ ܚܕ ܚܘܒܐ ܒܐܬܝܐ ܝܠܗ ܡܢ ܟܠ ܠܒܐ، ܗܘ ܐܝܩܪܐ ܒܐܬܝܐ ܝܠܗ ܡܢ ܟܠ ܠܒܐ. ܗܪ ܗܘ ܐܝܩܪܐ ܘܗܘ ܚܘܒܐ ܐܬܘܢ ܕܓܪܝ ܗܪ ܗܘ ܡܢܕܝ ܥܒܕܬ. ܗܘ ܐܝܩܪܐ ܘܚܘܒܐ ܡܢ ܩܫܐ ܓܡܝܠ ܟܠܢ ܚܙܝܘܚ. ܗܘ ܓܘܪ ܩܕ ܟܐ ܡܛܝ ܗܘܐ ܥܠ ܟܠܢ ܬܢ، ܟܠܢ ܚܙܝܘܚ. ܓܘ ܚܕ ܐܠܦܘܪܐ ܗܡܙܡܢ ܕܘ ܐܚܟܝ ܚܕ، ܘܠܐ ܒܥܝܢ ܟܠ ܡܢܕܝ ܓܠܢ ܒܕܘܙܘܬܐ، ܐܝܢܐ ܐܚܪܢܐ ܗܕܟ ܒܩܘܪܝܬ ܩܕ ܒܩܝܬܐ ܩܕ ܟܠ ܗܡܙܡܬܐ ܦܠܛܬ ܠܗ ܡܢ ܐܢܫܐ. ܗܡܢܝ ܙܐ ܓܘ ܕܐܗܐ ܩܨܬ ܣܚܒܪܝܬܐ ܐܡܪܘܟ، ܚܕ report ܓܘܪ ܗܘܐ ܠܗ ܡܪܝ ܐܘܐ ܩܐ farm. ܩܕ ܣܚܒܪܚ ܒܬܘ̈ܬܐ ܘܚܪܬܐ ܟܕ ܪܫ ܝܪܚܐ ܩܕ ܟܡܐ ܣܚܒܪܚ. ܩܫܐ ܐܬܝ ܗܘܐ مثلا ܚܕ ܡܢ ܪܒܝ ܩܫܐ ܐܘܫܥܢܐ 15، 20، 30 ܓܘ ܝܪܚܐ، ܩܫܐ ܓܢܪܠ، ܪܒܝ ܩܫܐ ܐܢ ܐܚܪܢܐ ܝܘܫܝܥ، ܩܫܐ ܡܢܝ ܐܚܪܢܐ ܦܝܫܐ ܠܘܪܢܣ، ܐܢܐ ܩܫܐ ܐܪܒܥܐ ܩܫܐ ܐܝܬ ܗܘܐ ܠܢ، ܚܡܫܐ ܩܫܐ. ܡܬܐ ܡܝܘ ܟܠ ܚܕ 50 ܒܬ̈ܐ، 40، 30 ܓܘ ܝܪܚܐ. ܐܢܐ ܓܘ ܝܪܚܐ ܡܢ، ܐܠܒܬ ܟܠ ܥܐܕܐ ܠܐܟܐ ܐܝܬ ܠܝ. ܒܠܟܐ 200، 150، 200 ܓܘ ܝܪܚܐ. ܐܝܬܢ ܪܒܐ ܓܗ̈ܐ ܓܘ ܝܘܡܐ 30 ܒܬܘ̈ܬܐ ܟܐ ܐܙܠܢ. ܘܪܒܐ ܚܕܝܐ. ܪܒܐ ܚܕܝܐ ܝܘܢ ܗܘܐ. ܘܪܒܐ ܚܕܝܐ ܝܘܢ ܗܘܐ ܩܕ ܒܘܫ ܙܘܕܐ ܐܙܠܢ، ܒܘܫ ܙܘܕܐ ܥܒܕܢ. ܐܝܢܐ ܐܢܐ ܩܨܬܐ ܕܐܡܝܪܐ ܠܝ ܡܦܫܡܢܬܐ ܗܘܐ ܩܕ ܝܗܘܐ ܐܚܟܝ ܩܐ ܬܠܚܬܝ، ܩܐ ܥܓܙܬܝ، ܘܩܐ ܚܪܬܐ ܕܚܪܬܐ، ܟܠ ܡܢܕܝ ܓܗ ܡܘܟܡܠ ܠܝ، ܐܝܢܐ ܚܪܬܐ ܦܝܫ ܠܝ ܟܡܪܐ ܡܢ ܥܕܬܐ. ܓܘ ܥܘܡܪܐ ܐܢܬ ܕܝܗܘܐ ܪܙܐ ܫܘܪܐ ܠܗ ܓܘ ܗܡܙܡܬܗ ܐܒܘܢܐ. ܐܢܐ ܕܘܙܘܬܐ ܠܐ ܡܗܡܘܢܐ ܩܕ ܐܒܘܢܐ ܓܘ ܕܪܙܐ ܒܣ ܕܩܨܬ ܩܫܐ ܓܡܝܠ ܗܡܙܡ. ܐܢܐ ܐܡܪܝ ܐܡܐ ܝܘܡܐ ܦܝܫܐ ܗܘܡܙܡܬܐ ܓܘ ܗܠ. ܓܘ ܐܘܢܐ. ܓܘ ܐܘܢܐ، ܐܝܬ ܚܕܟܡܐ ܒܘܩܪ̈ܐ ܕܒܬ ܗܘܝ، ܗܪ ܒܘܩܪܐ ܒܬ ܐܬܝ، ܐܡܐ ܓܘ ܐܡܐ. 21 ܫܢ̈ܐ ܗܘܝܐ ܝܠܗ ܩܫܐ ܕܐܝܐ ܡܪܥܝܬܐ. ܐܢ ܕܚܙܐ ܠܝ ܫܘܪܘܢܐ ܗܡܙܘܡܐ، ܐܢܐ ܕܘܙܘܬܐ record ܥܒܝܕܐ ܠܝ. ܘܓܘ ܗܡܙܡܬܗ ܟܡܐ ܓܗ̈ܐ ܡܕܟܘܪܐ ܝܠܗ ܩܕ ܣܘܟܠܐܝܬ ܡܪܝܐ ܝܘܚ، ܐܝܢܐ ܐܚܢܢ ܡܢܝܚܬܐ ܝܘܚ ܠܡܕܐ. ܐܢܐ ܕܘܙܘܬܐ ܥܓܒ ܠܝ، ܐܡܪܝ ܝܐ ܡܪܝܐ ܐܠܗܐ، ܡܘ ܝܠܗ ܩܨܬ؟ ܐܢܐ ܩܫܐ ܓܡܝܠ ܐܢܐ ܠܐ ܝܘܢ ܒܚܙܝܐ ܚܕ ܡܪܥܐ، ܕܘܠ ܐܡܪܐ ܡܪܥܐ، ܐܝܬ ܚܕܟܐ ܐܝܬ ܚܕ ܥܓܙܬܐ ܝܠܗ. ܦܪܩܬܐ ܕܗܡܙܡܬܗ، ܐܢ ܕܦܪܩ ܠܗ، ܐܢܐ ܩܝܡ ܠܝ ܓܘ ܬܡܐ ܩܕ ܐܡܪܝ ܟܣܝ ܒܘܩܪܐ ܐܝܬ ܠܝ ܩܕ ܡܘܫܬܩ ܠܗ ܩܐ ܕܝܝ، ܠܐ ܗܡܙܡ. ܐܢܐ ܕܠܝ ܩܪܬ ܥܘܡܪܐ، ܘܐܠ ܕܪܓܐ، ܗܝܟ ܡܢܕܝ ܠܐ ܐܡܝܪܗ ܘܬܒ ܠܝ. ܒܬܪ ܥܘܡܪܐ ܦܪܩ ܠܗ، ܩܢܟܐ، ܣܕܪܐ ܕܒܝܪܐ ܠܗ، ܐܢܐ ܚܫ ܠܝ ܩܡ ܩܢܟܐ ܟܠܐ ܠܝ، ܐܡܪܝ ܒܨܠܚ ܚܕܟܡܐ ܒܘܩܪ̈ܐ ܒܩܪܢ ܡܢܗ. ܚܕ ܒܒܐ، ܐܢܬ ܕܝܠܐ ܒܐܬܝܐ ܝܢܐ ܡܢܗ ܒܘܩܪ̈ܐ ܒܩܪܝ، ܐܢܬ ܓܢܘܟ ܒܒܐ، ܠܐ ܡܬܐܙܠ. ܒܟܠܐ ܚܙܐ ܗܘ ܒܪܘܢܐ ܝܐ ܒܪܬܐ ܩܡܘ ܟܪܒܬܐ ܝܠܗ. ܥܠܬܗ ܦܠܛ ܠܗ، ܐܢ ܚܕ ܡܢܕܝ ܝܠܗ ܟܡܣ ܣܙܓܪ، ܒܚܝܪܐ ܚܕ ܣܘܙܓܪܐ ܓܪܝܐ ܐܬܐ. ܟܡ ܠܐ ܝܘܚ ܕܫܡܢ̈ܐ ܕܐܘܝܕܠܐ ܩܕ ܒܥܝܚ ܦܠܫܚ ܡܘܝܕܠܐ. Anyway، ܠܐ ܐܬܐ ܠܗ ܘܐܢܐ ܐܬܐ ܠܝ ܒܟܪܒܐ ܦܠܛ ܠܝ ܡܢ ܠܪܣܢ. ܐܢܐ ܐܬܐ ܠܝ ܒܝܬܐ، ܕܘܙܘܬܐ ܚܕܟܡܐ ܡܢ ܕܘܣܬܝ ܪܒܐ ܩܘܪܒܐ ܩܪܐ ܠܗܘܢ، ܐܡܝܪܗܘܢ ܩܕ ܪܒܐ ܢܪܚܬ ܝܘܚ. ܡܢ ܚܕ ܫܘܠܐ ܓܪܓ ܥܒܕܚ. ܐܡܪܝ ܒܠܐ ܠܡܕܐ ܝܘܡ ܟܘܡܐ ܕܒܥܝܬܘܢ ܬܢܝ ܡܢ ܩܐ ܕܝܝ ܐܢܐ ܡܢܘܟܘܢ. ܠܐ ܐܬܐ ܠܗ، ܐܡܪܝ ܣܒܒ ܠܐ ܐܬܐ ܠܗ ܗܘܠ ܒܝܟܐ ܚܫ ܠܗ. ܚܫ ܠܗ، ܡܢ ܒܬܪ ܩܢܟܐ ܚܫ ܠܗ. ܝܥܢܝ ܒܣ ܠܐ ܓܘ ܗܠ ܕܠܐ ܨܠܐ ܠܗ. ܡܢ ܒܬܪ، ܐܢܐ ܠܐ ܡܥܒܕܐ ܒܬܪ ܩܢܟܐ ܬܪܥܬܐ. ܨܠܐ ܠܗ ܘܐܬܝ ܗܘܐ ܬܡܐ ܒܪܚܝܫܐ. ܐܢܐ ܒܣܦܪܐ ܬܡܐ ܩܕ ܐܕܝܐ ܥܠܡܐ ܐܦܣܩܘܦܐ ܒܨܠܐ، ܥܠܡܐ ܒܣܦܪܐ ܒܬ ܐܙܠ ܓܘ ܗܠ. Anyway. ܐܚܢܢ ܬܚܡܢܬܐ ܐܬܐ ܠܗ ܡܢ ܚܕܟܡܐ ܓܘܢܩ̈ܐ ܚܡܬ̈ܐ ܩܕ protest ܥܒܕܚ. ܣܒܒ ܓܘܪܒ ܠܢ ܩܕ ܗܡܙܡܚ ܡܢ ܫܘܠܐ، ܚܕ ܓܘܘܒ ܠܐ ܫܩܠ ܠܢ ܕܘܙܘܬܐ. ܗܝܟ ܓܘܘܒ ܠܐ ܫܩܠ ܠܢ. ܐܢܐ ܠܐܟܐ ܚܕ ܒܘܩܪܐ ܒܐܬܝܐ ܝܠܗ. ܣܦܪܐ ܕܐܗܐ ܐܢܫܐ ܩܕ ܒܥܝ ܗܘܐ ܐܙܠ ܗܘܐ ܠܐܬܪܐ، ܬܦܩ ܗܘܐ ܒܝܡܗ ܒܠܟܐ ܓܗܐ ܐܚܪܝܬܐ ܚܙܝ ܗܘܐ ܠܗ ܓܘ ܚܝܘܗ. ܐܘ ܡܘܟܠܝܐ ܠܗ ܒܘܬ ܚܛܪ ܕܚܕ ܗܕܡܬܐ ܦܠܛ ܗܘܐ ܡܢ ܥܕܬܐ. ܡܢ ܡܘܬܒܐ. ܐܕܝܐ ܚܕܟܡܐ ܗܕܡ̈ܐ ܟܪܝܒܐ ܝܢܐ. ܚܕܟܡܐ ܗܕܡ̈ܐ ܟܪܝܒܐ ܝܢܐ. ܘܚܕܟܡܐ ܗܕܡ̈ܐ ܐܝܬ ܠܗܘܢ ܒܘܩܪܐ. ܩܫܐ ܕܐܗܐ ܥܕܬܐ ܩܕ 21 ܫܢܬܐ ܗܘܝܐ ܝܠܗ ܩܫܘܬܐ ܥܒܕܐ، ܗܪ ܗܕܟܐ، ܡܘܓܒ ܬܢܝ ܒܚܕ ܕܝܢܬܐ ܪܒܐ ܪܒܐ ܟܘܦܬܐ، ܕܝܢܘܢܐ ܘܡܘܬܒܘܢܐ ܠܚܕ ܓܒܐ، ܩܡܘ ܠܐܟܐ ܠܐ ܝܘܢ ܒܚܙܝܐ ܚܕ equality؟ ܠܐ، ܠܝܬ ܗܘܐ. ܝܥܢܝ ܕܘܙܘܬܐ ܠܝܬ ܗܘܐ. ܡܨܝܬܐ ܕܒܩܚ ܠܗ ܒܐܝܕܐ، ܚܙܚ ܐܢܫܐ، ܐܝܟ ܚܕ ܣܦܪ ܐܢܢܩܝܬܐ ܕܐܝܬ ܗܘܐ ܠܗ، ܡܟܠܝ ܗܘܐ ܠܗ ܒܘܬ ܚܛܪ ܕܚܕ ܗܕܡܬܐ. ܚܕ ܗܕܡܬܐ. ܐܕܝܐ ܚܕܟܡܐ ܗܕܡ̈ܐ ܟܪܝܒܐ ܝܢܐ، ܚܕܟܡܐ ܗܕܡ̈ܐ ܐܝܬ ܠܗܘܢ ܒܘܩܪܐ. ܓܢܗ ܩܫܐ ܦܝܫܐ ܝܠܗ ܗܝܪܐ ܩܕ ܐܗܐ ܩܨܬ ܡܘܕܝ ܝܠܗ. ܘܡܬܐ ܐܙܠ ܓܘܘܒ ܠܐ ܝܗܒܠ ܠܐ ܩܫܐ ܘܩܐ ܗܝܟ ܐܢܫܐ. Anyway، ܓܘܘܒ ܗܪ ܠܐ ܝܗܒܠ ܠܗܘܢ. ܐܚܢܢ ܕܘܙܘܬܐ ܚܕ ܥܕܢܐ protest ܥܒܕ ܠܢ ܩܡ ܠܪܣܐ ܘܡܢܕܪܫ ܬܢܘܝܢ، ܐܢܐ ܠܐ ܝܘܢ ܒܝܕ ܗܘ ܡܢܕܝ، ܐܚܪ̈ܢܐ ܐܝܬ ܗܘܐ، ܘܐܝܢܐ ܐܢܐ ܒܝܢ ܚܕ ܡܢ ܗܝܪܢܐ. ܣܒܒ ܐܡܝܪܢ ܐܬܘܪ ܫܘܠܐ ܥܒܝܕܘ ܠܗ. Anyways، ܐܠܗܐ ܒܪܟ ܠܘܟܘܢ ܩܐ ܕܐܗܐ ܚܝܠܐ ܩܐ ܕܝܝ ܝܗܒܠ ܠܘܟܘܢ. ܗܘܝܬܘܢ ܪܒܐ ܒܣܝܡܐ. Anyway، protest ܥܒܝܕܐ ܠܗ، ܡܢ ܒܬܪ protest ܐܣܦܪ ܫܘܪܝ ܠܗܘܢ ܗܕܡ̈ܐ ܕܓܢܗ diocese. Protest ܗܘܐ ܠܗ ܓܢܗ. Yeah، ܓܘ protest ܐܚܪܢܐ ܐܚܢܢ ܓܘ ܥܘܡܪܐ، ܩܡ ܥܘܡܪܐ ܠܪܣܐ ܚܙܝܘܬ ܐܚܪܢܐ. Parking lot ܓܘܗ ܟܠܝ ܚܕ ܣܒܒ ܕܘܙ ܓܘ ܓܕܐ ܝܠܗ. ܚܕܟܡܐ ܥܒܝܪܐ ܝܘܚ ܓܘ ܓܢܗ ܠܪܣܐ. ܩܡ ܚܙܐ ܠܢ ܬܪܝ ܬܠܬܐ ܐܬܘܡܒܝܠ̈ܐ ܦܘܠܝܣ ܬܦܝܚ ܠܗܘܢ. ܦܘܠܝܣ ܩܡܘ؟ ܦܘܠܝܣ ܐܬܐ ܠܗ ܡܢܝ ܘܡܢ ܗܢܪܝ ܗܡܙܘܡܐ، ܕܪ ܐܡܪܗ ܩܕ ܓܪܓ ܡܢ ܕܐܗܐ property ܦܠܛܝܬܘܢ. ܐܡܪܢ ܩܬܘ ܩܕ ܐܚܢܢ ܝܘܚ ܗܕܡ̈ܐ ܕܐܗܐ ܡܪܥܝܬܐ، ܠܐ ܦܠܫܐ ܐܝܬܠܢ ܠܐ ܗܝܟ ܡܢܕܝ. ܕܪ ܐܡܪܗ ܩܕ ܗܝ، ܐܝܢܐ bishop ܝܠܗ ܡܪܐ ܕܐܗܐ property. ܐܘܢ ܩܐ ܕܝܢ ܩܪܝܐ ܝܠܗ، ܐܡܝܪܐ ܝܠܗ ܦܠܛܚ ܠܘܟܘܢ. ܐܡܝܪܗ ܒܕܪ ܡܢ fence ܟܡ ܡܨܝܬܘܢ ܟܠܝܬܘܢ، ܐܝ ܗܝܟ ܡܢܕܝ ܠܐ ܡܨܚ ܐܚܢܢ ܥܒܕܚ. ܐܚܟܝ ܩܡ ܐܬܘܡܒܝܠܐ ܠܐ ܟܠܝܬܘܢ ܩܕ ܒܪܚܫܐ ܒܝܬܐ. ܐܡܪܢ okay. ܐܚܢܢ ܟܠܢ ܒܕܪ. ܐܚܢܢ ܒܪܘܢܐ ܕܡܪܥܝܬܐ ܦܘܠܝܣ ܩܪܝܐ ܝܢܐ ܥܠ ܕܝܢ ܕܐ. Anyway، ܒܬܪ ܐܗܐ ܫܘܠܐ ܗܘܐ ܠܗ، ܡܨܝܬܘ ܫܘܪܐ ܠܗ ܒܩܪܝܐ ܩܬܢ. ܩܐ ܕܝܝ ܩܪܝ ܠܗ، ܩܐ ܩܘܢܘ̈ܬܝ ܘܚܬܘ̈ܬܝ ܐܚܪ̈ܢܐ ܩܪܝ ܠܗܘܢ. ܫܘܪܐ ܠܗ ܗܡܙܘܡܐ ܡܢܢ ܩܕ ܩܡܘ ܐܗܐ ܫܘܠܐ ܥܒܕܬܘܢ. ܐܢܐ ܩܬܝ ܐܡܪܝ، ܩܐ ܕܗܘ ܡܝܩܪܐ ܩܐ ܕܝܝ ܩܪܝܐ ܝܠܗ، ܕܪܝ ܐܡܪܝ ܩܕ ܚܙܝ، ܐܚܢܢ ܠܐ ܦܠܫܐ ܐܝܬܠܢ، ܠܐ ܕܘܪܫܐ. ܐܚܢܢ ܡܐܟ ܗܕܡ̈ܐ ܕܐܗܐ ܡܪܥܝܬܐ، ܘܐܝܬܠܢ ܪܒܐ ܩܘܪܒܝܬܐ ܡܢ ܩܫܐ ܓܡܝܠ. ܐܚܢܢ ܐܚܟܝ ܒܘܩܪܐ ܒܚܪܐ ܚܙܚ، ܐܝܟ ܩܨܬ ܡܘܕܝ ܝܠܗ. ܐܝܟ ܠܐ ܝܕܥܚ، ܠܐ ܒܗܘܪܡܬܘܝܬܐ ܒܕܐܗܐ ܩܫܐ ܕܩܕ ܝܠܗ 21 ܫܢ̈ܐ ܩܫܐ ܕܐܗܐ ܡܪܥܝܬܐ ܥܒܕܬ ܚܕ ܒܚܕ ܬܢܐ ܕܚܘܫ. ܚܕ ܐܚܪܢܐ ܡܢ ܫܘܦܘ. ܚܕ ܓܘܘܒ ܝܐ. ܚܕ ܓܘܘܒ ܝܐ ܩܡܘ. ܚܕ ܐܝܩܪܐ ܦܝܫܐ ܡܘܬܒܐ، ܚܕ ܨܦܝܝ ܗܘܝܐ ܝܠܗ ܡܢ 100 ܗܕܡ̈ܐ ܥܒܝܕܐ ܝܠܗ 850 ܗܕܡ̈ܐ. ܚܕ ܟܠܦܬ، ܚܕ ܫܦܝܪ ܫܘܠܐ ܥܒܕܐ ܝܠܗ ܡܢ ܡܪܥܝܬܐ ܐܚܪܢܐ ܣܘܙܓܪܐ ܐܝܬܠܗ، ܡܢ ܒܢܝ̈ ܐܘܡܬܢ ܝܣܘܪܐ ܐܝܬܠܗ. ܚܕ ܚܘܒܐ ܡܘܝܐ ܝܠܗ، ܗܝܟ ܠܐ ܟܕ ܐܠܘ ܠܝܬܢ. ܐܝܐ ܥܠ ܕܝܢ ܕܩܪܬܐ ܗܘܐ، ܥܠ ܟܠܢ ܕܩܪܬܐ ܗܘܐ، ܒܝܚ ܗܘܐ ܚܕ ܓܘܘܒ ܐܚܟܝ ܒܥܝܚ ܗܘܐ. ܩܕ ܠܐ ܝܗܒܠ. ܚܫܒܬܝ ܚܕ 450 ܟܠܦܬ ܥܒܝܕܐ ܗܘܐ ܨܘܪܐ. ܐܝ sign ܗܝ ܚܪܬܐ ܥܒܝܕܐ ܝܢܐ. ܚܪܬܐ ܕܪܘ ܐܡܪܘ ܩܕ، ܐܡܪܢ ܩܕ ܒܣ ܒܥܘܬܘܟܘܢ، ܡܢ ܒܥܝܚ ܡܢ ܐܒܘܢܐ ܝܬܒܚ ܒܘܩܪܐ ܒܩܪܚ. ܐܡܪܘ ܩܕ ܒܣ ܚܕ ܬܘܬܐ ܡܢ ܕܝܢ، ܡܢ ܣܝܥܬܐ ܕdiocese. ܥܒܕܚ ܓܘ ܠܪܣܐ، ܗܡܙܡܚ ܡܘܕܝ ܝܠܗ ܚܪܬܐ ܚܕ ܬܘܬܐ ܡܬܚ ܡܢ ܐܒܘܢܐ. ܐܡܪܢ ܡܘܬܐ، ܐܝ ܕܐ، ܚܠܦܘܟ. ܚܡܫܐ ܓܢܝܗܝ ܐܚܢܢ ܚܫܠܢ ܓܘ ܠܪܣܐ، ܐܝܢ ܕܐ ܚܡܫܐ ܓܢܝܗܝ ܟܡܐ ܕܥܠ ܒܠܝ ܝܠܗ. ܫܘܪܝ ܠܗ ܗܡܙܘܡܐ ܒܣ ܚܕ ܡܢܕܝ ܩܕ ܐܢܐ ܕܪܩܘܒܠ ܗܘܐ 100 ܓܘ 100. ܣܒܒ ܐܝܬܢ ܬܪܝ ܡܢܝܢ̈ܐ ܦܪ̈ܝܫܐ ܕܘ ܕܡܪܐ. ܓܘܪܐ ܕܣܝܥܬܐ ܒܕܪܐ ܐܡܪܐ ܝܠܗ ܩܕ ܝܠܗ ܡܐ ܚܕ company ܥܘܡܪܐ، ܩܕ ܪܐܝܣܘ ܩܐ ܦܠܚܐ ܐܡܪܐ ܝܠܗ ܓܪܓ ܐܙܠܬ ܦܠܢ company، ܦܠܢ ܕܘܟܬܐ ܐܚܪܬܐ ܦܠܚܬ. ܘܓܪܓ ܐܙܠ. ܘܚܕ ܗܕܡܐ ܐܚܪܢܐ ܕܗܪ ܐܗܐ ܡܢܕܝ repeat ܠܗ. ܐܢܐ ܕܘܙܘܬܐ ܚܕܟܡܐ ܠܝ ܕܩܪܐ. ܐܢܐ ܐܡܪܝ ܩܕ ܐܓܙܐ ܝܠܗ ܚܕ ܡܝܬܐ، ܐܡܪܗ ܦܩܕ. ܐܡܪܝ ܐܢܐ ܚܕ ܒܣܡܐ ܕܓܢܝ، ܐܢܐ ܥܘܡܪܐ ܠܐ ܡܬܢ company. ܣܒܒ ܥܘܡܪܐ ܠܐ ܡܨܐ ܕܘܟܬܐ ܕbusiness ܥܒܕܬ. ܐܡܪܝ ܥܘܡܪܐ ܝܠܗ ܕܘܟܬܐ ܕܨܠܘܬܐ ܘܫܠܡܐ. ܐܡܪܝ ܐܕܝܐ ܐܚܬܘܟܘܢ ܐܡܪܐ ܝܬܘܢ ܝܠܗ company، okay، ܡܬܚ ܠܗ ܗܘܝܐ company. ܐܚܬܘ ܒܚܒܪܐ ܕܝܘܟܘܢ، ܠܐ ܐܡܪܝ ܒܚܒܪܐ ܕܝܝ ܠܐ. ܐܒܘܢܐ ܝܠܗ ܪܐܝܣ، ܓܘܪܐ ܕܐܗܐ company. CEO. CEO ܝܠܗ. ܐܚܢܢ ܡܐܟ ܗܕܡ̈ܐ ܕܩܕ ܙܘܙ̈ܐ ܦܪܘܥܐ ܝܘܚ، ܒܥܝܚ shareholder ܠܐ ܝܠܗ؟ ܣܒܒ ܗܕܡܘܬܐ ܦܪܘܥܐ ܝܘܚ، ܠܐ ܝܘܚ ܚܘܪܝ. ܩܫܐ ܓܡܝܠ ܚܕ ܕܢܐ ܡܢ ܦܠܚ̈ܐ. ܐܕܝܘܡ ܝܘܡܐ ܐܚܢܢ ܡܐܟ shareholder ܒܥܝܚ ܡܢ CEO ܒܩܪܚ ܩܡܘ ܚܕ ܦܠܚܐ ܒܥܝ ܠܒܠ ܬܡܐ. ܐܢܐ ܗܩܘܝܬܐ ܐܝܬ ܠܝ ܐܚܪܢܐ؟ ܠܐ، ܐܢܐ ܪܒܐ ܡܢ ܗܕܡ̈ܐ، 450 ܗܕܡ̈ܐ sign ܝܘܢ. ܘܠܐ ܝܗܘܐ ܐܚܟܝ ܚܕ ܒܘܩܪܐ، ܐܝܬ ܗܘܐ ܪܒܐ ܒܘܩܪ̈ܐ. ܠܐ، ܒܘܩܪ̈ܐ ܪܒܐ ܐܝܬ ܗܘܐ. ܐܝܢܐ ܒܥܝܚ ܗܘܐ ܐܠܬܘ ܦܠܛܚ ܗܘܐ ܚܙܚ ܗܘܐ ܡܘܕܝ ܝܠܗ ܩܨܬ. ܐܚ ܕܘܙ ܝܠܗ ܩܫܐ ܝܠܗ ܡܐܟ ܣܪܒܙ. ܐܝܟܐ ܕܐܒܘܢܐ ܒܥܝ ܠܗ ܫܕܪ، ܫܕܪ، fine. ܐܝܢܐ ܚܕ ܩܫܐ ܩܕ ܚܕ ܫܢܬܐ ܡܝܘ ܬܪܝ ܫܢ̈ܐ ܡܝܘ ܕܠܐ ܒܠܝܬܐ، fine. ܐܝܢܐ ܚܕ ܩܫܐ ܩܕ 21 ܫܢܬܐ ܓܘ ܕܐܗܐ ܡܕܝܢܬܐ ܗܘܝܐ ܝܠܗ، 21 ܫܢܬܐ ܐܝܬ ܠܗ history ܩܐ ܕܐܗܐ ܐܘܡܬܐ، ܩܕ ܗܘܝܐ ܝܠܗ ܡܐܟ ܚܕ ܐܚܘܢܐ، ܡܐܟ ܚܕ ܒܒܐ ܥܠ ܕܪܬܐ ܕܟܠܢ ܡܛܝܐ ܝܠܗ. ܡܘ ܓܪܐ ܐܬܢ ܟܡܣܬ؟ ܒܕܐܗܐ ܦܨܠܐ ܒܗܘܪܡܬܘܝܬܐ ܒܕܠܘܟ، ܝܥܢܝ ܟܠ ܡܪܥܝܬܐ ܐܬܢ، ܐܣܠܢ ܠܐ ܬܚܫܝܒܘ. ܐܗܐ ܗܘܐ ܩܕ ܩܬܝ ܐܡܪܝ ܐܢܐ ܫܘܦܐ ܕܝܘܟܘܢ ܗܘܢ، ܐܡܪܝ ܐܗܐ ܡܢܕܝ ܠܐ ܝܕܥܢ، ܣܒܒ ܐܗܐ ܥܘܡܪܐ ܝܠܗ ܥܘܡܪܐ ܒܝܬ ܐܠܗܐ. Company ܫܡܐ ܠܐ ܡܬܝܡܘܢ ܥܠܘܗ. ܐܡܪܝ ܠܐ ܝܠܗ ܫܦܝܪܬܐ. ܘܐܢܐ ܩܐ ܐܒܘܢܐ ܠܐ ܡܚܙܝܐ CEO، ܠܐ ܡܚܙܝܐ boss. ܐܡܪܝ ܒܚܙܝܐ ܡܚ ܒܒܐ ܕܡܪܥܝܬܐ. ܘܐܚܢܢ ܝܘܚ ܙܪܥܐ. ܩܕ ܐܚܢܢ ܒܐܬܝܐ ܝܘܚ ܡܢ ܒܒܐ ܘܝܘܚ ܒܘܩܪܐ ܒܩܪܚ. ܐܡܪܗ okay، ܒܣ ܐܢ ܗܕܟܐ ܝܠܗ ܫܒܘܩ ܡܢ ܐܒܘܢܐ ܗܡܙܡܚ ܘܣܕܐ ܥܒܕܚ ܠܗ. ܡܢ ܐܒܘܢܐ ܗܘܡܙܡ ܠܗܘܢ، ܩܐ ܕܝܢ ܩܪܝ ܠܗܘܢ، ܐܡܪܗܘܢ، 30، March 30 ܒܝܘ 2017. ܚܕ ܝܘܡܐ ܡܢ ܩܕܡ 1 ܒܢܝܣܢ، ܐܡܪܗ ܐܒܘܢܐ ܩܘܒܠܘܟܘܢ ܩܕ ܐܬܝܬܘܢ ܚܙܝܬܘܢ. ܐܚܢܢ 12 ܓܢܝܗܝ ܚܫ ܠܢ ܒܝܬܗ. 12 ܓܢܝܗܝ، ܟܡ ܣܢ ܬܢܢ، ܬܫܥܐ ܓܢܬ̈ܐ ܝܗܘܐ ܐܩܣܩܠ. ܡܢ ܣܝܥܬܐ ܕܡܪ̈ܥܬܐ ܘܡܢ ܣܝܥܬܐ، ܝܥܢܝ، ܚܕܟܡܐ ܐܢܫ̈ܐ ܝܗܘܐ ܩܕ ܒܫܢ̈ܐ ܫܢ̈ܐ ܗܘܝܐ ܝܢܐ ܚܘܪܕܩܢ، ܚܘܪܟܘܣܐ ܩܕ ܓܘ ܥܘܡܪܐ ܗܘܝܐ ܝܢܐ ܗܝܪܢܐ ܩܐ ܐܒܘܢܐ ܪܒܐ ܐܝܩܪܐ ܘܐܒܘܢܐ ܪܒܐ ܨܦܝܝ ܒܝܕܥܝܐ. ܐܕܝܐ ܥܒܪܢ ܓܘܝܗܝ ܗܘܡܙܡ ܠܢ ܒܥܘܬܐ ܕܝܢ ܕܝܠܗ ܡܘ ܝܠܗ. ܩܕ ܐܝ ܒܗܘܪܡܬܘܝܬܐ ܩܕ ܩܫܐ ܓܡܝܠ ܒܝܬܐ ܝܠܗ، ܠܐ ܝܠܗ ܫܘܝܬܐ ܫܦܝܪܬܐ. ܐܚܢܢ ܕܪܢ ܐܡܪܢ، ܒܬܪ ܚܕܟܡܐ ܗܡܙܡܝ̈ܐ ܩܕ ܪܒܐ ܗܘܡܙܡ ܠܢ، ܠܐ ܡܝܠܕܢܝ ܬܢܝܬܐ ܥܒܕܢ. ܐܢܐ ܐܡܪܝ ܩܕ ܒܣ، ܩܫܐ ܓܡܝܠ ܡܝܚ ܠܗ، ܐܚܢܢ ܐܕܝܘܡ ܠܐܟܐ، ܩܕ ܐܕܝܐ ܩܕ ܟܠ ܡܢܕܝ ܒܥܝ ܒܚܘܒܐ ܦܪܩ، ܣܒܒ ܘܓܘܪ ܩܕ ܝܡܪ ܠܐ ܟܠ ܡܢܕܝ ܒܚܘܒܐ ܒܬ ܦܪܩ، ܒܨܦܝܘܬܐ ܘܥܠ ܚܕ نتيجة ܪܒܐ ܨܦܝܝ ܒܬ ܡܛܚ. ܪܒܐ ܚܕܝ ܠܢ. Protest ܠܐ ܝܕܥܝܬܘܢ. ܐܝܐ ܗܠܐ ܠܐ، ܐܝܐ ܗܠܐ ܠܐ ܝܠܗ ܐܡܝܪܗ. ܐܡܪܢ ܩܫܐ ܓܡܝܠ ܡܝܚ ܠܗ، ܩܕ ܩܫܐ ܓܡܝܠ ܕܐܝܐ ܐܬܐ ܗܡܙܡܚ، ܐܗܐ ܩܨܬ ܦܪܩܚ ܠܗ. ܐܡܪܗ ܩܫܐ ܓܡܝܠ ܠܐ ܐܬܐ، ܐܢ ܐܬܐ ܒܫܝܢܐ، ܐܡܪܗ ܐܚܢܢ ܒܬ ܡܝܚ ܠܗ، ܐܡܪܗ ܡܝܡܘܢ ܠܗ. ܐܚܢܢ ܣܥܬ ܩܘܪܒܐ 8 ܡܢ ܒܝܬܐ ܕܐܦܣܩܘܦܝܘܢ ܦܠܝܛܚ، ܚܝܫܚ ܬܘܪܠܟ. ܡܪܝ ܐܒܐ ܐܡܪܐ ܝܠܗ ܫܩܘܠܘܢ ܬܐ. ܗܝ ܬܐ. ܐܚܢܢ ܪܒܝ ܫܩܝܠܘܟ، ܩܝܡܚ ܚܝܫܚ ܒܝܬܗ. ܐܦܣܩܘܦܝܘܢ ܬܝܒܚ. ܩܫܐ ܓܡܝܠ ܗܘ ܡܢܕܝ ܩܕܡܝܐ ܩܕ ܩܬܗ ܐܡܪ ܠܗ ܟܣ ܟܠܢܬܢ. ܗܕܡܐ ܕܡܪܥܝܬܐ ܕܣܝܥܬܐ ܕܬܡܐ ܝܗܘܐ. ܕܪܐ ܐܡܪܗ ܩܕ ܐܢܐ ܟܣܝ، ܐܢ ܐܢܐ ܙܢܝܬܐ ܥܒܝܕܢ، ܐܢ ܐܢܐ ܚܪܝܒܘܬܐ ܥܒܝܕܢ، ܐܢ ܐܢܐ ܚܕ ܓܢܝܬܐ ܥܒܝܕܢ، ܐܢ ܐܢܐ ܚܕ ܚܪܒܝܬܐ ܥܒܝܕܢ، ܩܕ ܡܪܥܝܬܐ. ܚܠܟܐ ܐܝܬ ܦܪܦܘܠܢ ܒܝܘܟ، ܐܢ ܟܠ ܝܢܐ ܗܕܡܐ ܕܡܪܥܝܬܐ. ܬܢܝ ܠܝ. ܕܪܐ ܐܡܪܗ ܚܣ ܠܝ، ܚܣ ܠܝ، ܗܝܟ ܚܕ ܡܢܢ ܫܘܠܢ ܠܐ ܕܒܝܬܐ. ܬܠܬܐ ܓܗ̈ܐ ܩܫܐ ܓܡܝܠ ܚܫ ܠܝ ܝܘܢ ܥܠ ܚܕ ܕܢܐ ܒܪܟܘ. ܐܡܪܗ ܦܚܠ، ܐܢ ܝܘܢ ܚܕ ܚܒܪܐ ܐܡܝܪܢ ܩܕ ܚܝܠܘܟ ܚܕܟܐ ܥܓܙܘܢ. ܕܪܐ ܐܡܪܗ okay، ܒܣ ܚܕ ܫܘܠܐ ܥܒܕܚ، ܐܡܪܝ ܡܘ، ܐܡܪܗ ܐܚܬܘܟܘܢ، ܘܪܩܐ ܕܕܟܬܘܪ ܕrelease ܕܩܫܐ ܓܡܝܠ، ܐܠܝ ܕܝܠܗ ܠܐ ܡܛܝܐ. ܠܐ ܝܠܗ ܥܠ ܒܠܝ، ܐܡܪܗ fax machine ܚܪܒܬܐ ܝܠܗ ܝܢ ܫܡܝܛܐ ܝܗܘܐ، ܠܐ ܝܠܗ ܡܛܝܐ. ܘܪܩܐ ܫܩܘܠܘܢ ܠܗ ܡܢܗ، ܡܢ ܕܟܬܘܪ، ܡܡܛܝܡܘܢ ܠܗ، ܐܡܪܢ okay، ܩܘܕܡܐ ܐܚܪܢܐ 1 ܒܢܝܣܢ ܝܠܗ، ܟܠܝܐ، ܩܪܚ ܩܐ office ܕܕܟܬܘܪ ܝܘܡ ܫܒܬܐ، ܐܢ ܗܘܐ ܦܬܝܚܐ ܒܬܢܚ، ܐܕܝ ܬܪܘܫܒܐ ܒܬ ܡܛܐ، ܐܚܢܢ ܒܬ ܡܡܛܚ ܠܗ ܘܪܩܬܐ. ܘܝܠܗ 3 ܒApril. ܐܢܐ date ܪܒܐ ܗܫܝܪ ܒܝ، ܐܕܝܐ ܥܠ ܚܕ date ܒܥܝܢ ܡܛܢ، ܩܕ ܪܒܐ ܐܢܢܩܝܬܐ ܝܠܗ. ܐܡܪܗ okay، ܒܚܕܘܬܐ ܩܡ ܠܢ، ܚܕ ܡܢ ܒܢܬ̈ܐ، ܩܕ ܡܢܢ ܝܗܘܐ، ܕܪܐ ܐܡܪܗ، ܟܣܝ ܚܕ ܡܢܕܝ ܓܘ ܬܚܡܢܬܝ ܐܬܐ ܠܗ، ܟܡ ܣܢܬ ܒܚܬܢܝܐ، ܐܡܪܗ ܗܝ ܦܩܕ، ܦܩܕ. ܕܪܐ ܐܡܪܗ ܩܕ ܩܫܐ ܓܡܝܠ، ܐܕܝܐ ܫܘܕܪܗ ܬܘܪ sign ܕܥܒܝܕܐ ܩܐ Sacramento. ܘܕܘܠܗ ܒܪܚܫܐ. ܐܘ ܚܕ ܗܝܪܢܐ ܩܐ ܕܐܗܐ ܩܫܐ ܚܕܬܐ ܩܕ ܡܘܝܐ ܕܪܒܐ ܕܚܕܝܐ، ܩܫܐ ܓܝܠ ܫܘܠܐ، ܐܘ ܩܫܐ ܚܕܬܐ ܩܐ ܕܐܗܐ. ܕܪܐ ܐܡܪܗ ܥܕܬܐ ܕܝܢ ܠܐ ܝܠܗ ܡܐܟ ܥܕܬܐ ܕܦܪܘܛܝܐ. ܐܢܐ ܗܠ ܕܗܘ ܝܘܡܐ ܗܡܢ، ܠܐ ܝܘܢ ܫܡܝܥܐ ܐܗܐ ܚܒܪܐ. ܒܬܪ ܦܠܝܛ ܠܢ ܡܢ ܬܡܐ، ܡܢ ܩܫܐ ܒܘܩܪܝ، ܐܡܪܗ ܡܥܢܝܘܗ Protestant. ܐܢܐ ܕܠܐ ܫܡܝܥܐ ܠܗ ܐܕܝܐ ܦܪܘܛܝܐ، ܐܢܐ. Anyway. ܚܪܬܐ ܩܡܘ ܐܗܐ ܚܒܪܐ ܐܡܝܪܗ، ܐܡܝܪܗ ܥܕܬܐ ܕܝܢ ܠܐ ܝܠܗ ܡܐܟ ܥܕܬܐ ܦܪܘܛܝܐ ܩܕ ܗܘܝ ܠܢ ܬܪܝ ܩܫ̈ܐ ܩܐ ܚܕ ܥܘܡܪܐ. ܣܒܒ ܐܢܫܘܢܐ ܕܒܪܬܐ ܝܗܘܐ ܦܪܣܒܝܬܪܝܐ ܘܝܗܘܐ ܡܕܢܚܝܐ. ܗܐ، ܓܘܪܐ ܕܐܝܐ ܒܪܬܐ. ܓܘܪܐ ܕܐܝܐ ܒܪܬܐ. ܝܠܗ ܦܪܣܒܝܬܪܝܐ. ܝܗܘܐ ܦܪܣܒܝܬܪܝܐ ܘܝܠܗ ܡܕܢܚܝܐ. ܗܠܐ ܬܢܚ ܐܘܐ ܦܝܫܐ ܝܠܗ ܦܪܣܒܝܬܪܝܐ، ܐܝܢܐ ܠܐ ܝܠܗ ܡܫܠܡܢܐ. ܠܐ. ܠܐ. ܟܪܣܛܝܢܐ، ܠܐ ܝܠܗ ܟܪܣܛܝܢܐ، of course، of course. ܐܢܫ ܓܢܐ. Of course، ܐܡܐ ܓܘ ܐܡܐ. ܘܚܪܬܐ ܒܠܘܢ ܦܬܚ ܠܝ ܒܕܝ ܐܡܝܪܗ ܥܕܬܐ ܕܝܢ ܠܐ ܝܠܗ ܡܐܟ ܥܕܬܐ ܕCatholic، ܩܕ ܗܘܝ ܠܗ ܬܪܝ ܩܫ̈ܐ ܩܐ ܚܕ ܥܘܡܪܐ. ܣܒܒ ܐܢܐ ܡܢ ܥܕܬܐ ܕCatholic. ܠܐ، ܚܕ ܡܢܕܝ ܐܚܪܢܐ ܠܐ ܐܡܪ. ܣܒܒ ܐܢܐ ܒܝܕܥܝܐ ܝܘܢ ܡܢ ܥܕܬܐ ܕCatholic، ܐܢܐ ܦܠܝܛܢ ܐܬܝܢ ܥܠ ܥܕܬܐ ܕܡܕܢܚܐ. ܐܚܢܢ ܓܡܝ ܠܐ ܐܡܪܢ، ܐܝ ܒܪܬܐ ܐܡܝܪܗ ܩܕ okay، ܟܣܝ ܐܚܢܢ ܚܕ ܬܚܡܢܬܐ ܝܗܘܐ. ܠܐ ܝܐ، ܠܐ ܝܐ، ܦܪܩ ܠܗ، argue ܠܝܬ ܠܢ. ܐܡܝܪܗ ܐܚܟܝ ܚܕ ܒܥܘܬܐ ܐܝܬ ܠܝ. ܐܡܝܪܢ ܦܩܕ ܟܣܝ. ܐܡܝܪܗ protest ܡܟܠܝܬܘܢ ܠܗ. ܐܡܝܪܢ ܟܣܝ، ܝܥܢܝ ܟܠ ܡܢܕܝ ܒܬ ܗܘܐ ܨܦܝܝ، ܐܡܝܪܗ ܟܠ ܡܢܕܝ ܒܬ ܗܘܐ ܨܦܝܝ، ܟܠܢ ܒܬ ܗܘܚ ܚܕܝܐ، ܒܚܝܠܐ ܕܐܠܗܐ ܣܘܬܐ ܒܨܠܚ، ܟܠ ܡܢܕܝ ܛܒܐ ܨܦܝܝ. ܐܚܢܢ ܟܠܢ ܚܕܝܐ. ܕܡܓܕ ܡܢܐ ܚܕܝܐ. ܓܘ ܐܬܡܒܝܠ ܒܕܝܪܐ، ܓܘ ܐܬܡܒܝܠ ܒܕܝܪܐ. ܟܠܟܘܠܐ ܓܘ ܐܬܡܒܝܠ. ܪܒܐ ܚܕܝܐ. ܒܝܬܢ ܛܝܢܐ ܗܠ ܣܥܬ 12، ܗܡ ܗܠ ܣܥܬ 1 ܐܚܢܢ ܒܝܚ ܒܝܬ ܩܫܐ. ܟܠܟܘܠܐ ܓܘ ܒܝܬܐ ܩܕ ܟܠ ܡܢܕܝ ܦܪܩ، ܟܠ ܡܓܐ ܒܛܝܪܐ ܡܢ ܬܡܐ ܐܘܐ ܟܣ. ܐܕܝܐ ܝܘܡܐ ܕܫܒܬܐ ܗܘܝܠܗ، ܝܘܡܐ ܕܫܒܬܐ ܗܘܝܠܗ ܚܫܠܢ 1 ܒܢܝܣܢ، ܝܘܡܐ ܕܚܕܒܫܒܐ ܐܢܐ ܘܗܢܪܝ ܘܚܕ ܒܪܬܐ ܐܚܪܬܐ ܚܫܠܢ ܥܠ ܠܪܣܐ، ܩܡ ܬܪ ܠܪܣܐ ܟܠܝܠܢ، ܩܕ ܕܐܢ ܩܕ ܐܬܝ ܗܘܐ ܩܐ protest، ܐܢܐ ܐܚ ܗܘܐ protest ܟܠܝܬܐ. ܟܠ ܐܬܐ ܠܗ ܩܬܘ ܐܡܝܪܢ ܚܕ ܡܢܕܝ ܩܐ ܕܝܢ ܐܡܝܪܗ، ܘܕܪܐ ܐܡܝܪܢ ܡܘܬܒܐ. ܠܐ ܝܗܘܐ ܗܡܘܢܐ. ܠܐ ܝܗܘܐ ܗܡܘܢܐ. ܐܡܝܪܝ ܩܕ ܐܒܘܢܐ ܝܠܗ، ܐܢ ܕܚܕ ܦܘܩܕܢܐ ܝܗܒܐ ܝܠܗ، ܐܚܢܢ ܘܓܒܘܬܢ ܝܠܗ ܢܛܪܚ ܠܗ ܘܩܒܠܚ ܠܗ، ܐܡܝܪܗ ܩܐ ܕܝܢ ܩܘܒܠܐ ܝܠܗ ܟܠ ܡܢܕܝ ܛܒܐ ܨܦܝܝ. ܘܐܝܡܢ ܥܒܪ ܝܘܡܐ ܕܬܪܘܫܒܐ ܐܬܐ ܠܗ. ܝܘܡܐ ܕܬܪܘܫܒܐ ܩܘ ܒܒܐ ܕܟܘܬܪܐ، ܪܒܝ ܩܫܐ ܚܙܝ ܩܐ ܕܝܝ ܩܪܝ ܠܗ. ܫܩܝܠܐ ܠܝ ܡܝܐ، ܒܝܢܐ ܪܒܝ ܕܐܟܝ؟ ܐܡܝܪܗ ܨܦܝܝ. ܐܢܬ ܕܐܟܝ؟ ܐܡܝܪܗ ܨܦܝܝ. ܒܓܚܟܐ ܗܡܙܘܡܐ ܝܠܗ. ܐܡܝܪܗ ܐܒܘܢܐ ܟܬܒܐ ܡܛܐ ܠܗ ܒܐܝܕܝ. ܐܡܝܪܗ ܪܒܝ ܡܐ ܟܬܒܐ ܕrelease ܕܟܬܘܪ ܫܘܕܪ ܩܬܘ؟ ܐܡܝܪܗ ܠܐ، ܠܐ ܝܘܢ ܫܘܕܪܗ، ܐܠܐ ܟܠ ܡܢܕܝ ܨܦܝܝ ܝܠܗ، ܬܝܡܘܢ، ܬܝܡܘܢ. ܐܚܢܢ ܚܕܝ ܠܢ، ܐܡܝܪܢ okay، ܐܚܪܢܐ ܚܕ ܘܪܩܐ ܒܬ ܗܘܐ ܗܘܐ ܠܐ ܝܠܗ ܩܘܒܠ ܩܐ ܒܢܩܘ، ܐܝܢܐ ܚܕ ܕܐܢܐ ܘܪܩܐ ܝܗܒܐ ܝܠܗ ܩܐ ܟܠܢ ܡܘܚܕܝܐ ܝܠܗ. ܐܢܝ ܐܢܐ ܩܐ ܝܠ̈ܐ ܒܢܬ̈ܐ ܟܠܗ ܩܪܝ ܠܝ ܘܫܘܠܐ ܩܡ ܠܢ ܚܫܠܢ ܒܝܬܐ ܕܪܒܝ. ܐܕܝ ܬܝܒܚ، ܪܒܝ ܩܫܐ ܟܬܒܐ ܩܪܝ ܠܗ. ܟܬܒܐ ܝܗܘܐ ܩܕ ܐܝܬ ܩܕ ܐܢܬ ܕܗܘܬ ܩܫܐ ܕܣܟܪܡܢܬܘ، ܗܝܟ ܥܕܢܬܐ ܠܐ ܝܬ ܥܠ ܫܚܠܘܦܐ. ܚܘܒ، ܐܝ ܒܝܕܥܝܐ ܝܘܚ ܐܚܢܢ ܠܐ ܒܝܕܥܝܐ ܝܘܚ ܡܕܟܪܬܐ ܓܘܗ ܝܗܘܐ ܠܐ ܗܝܟ ܡܢܕܝ. ܐܕܝ ܡܘܕܟܪ. ܐܝܬ، ܒܬ ܗܘܝ ܠܢ ܬܪܝ ܕܐܢܝ ܫܡܫ̈ܐ، ܒܣܝܡܢ ܠܗܘܢ ܕܥܒܕܢ ܠܗܘܢ ܩܫܐ، ܘܒܬ ܗܘܝ ܗܝܪܢܐ ܩܐ ܡܪܝ ܐܕܝ. ܩܐ ܫܦܪܡ، ܐܢܐ ܠܙܝܡܘܬܐ ܒܬ. ܐܢܐ ܐܡܪܝ، ܐܝܠܘܢܐ ܒܘܩܪܐ ܡܢܗ، ܐܢܝ ܠܐ ܝܢܐ ܦܪܘܛܝܐ، ܠܐ ܝܢܐ ܟܬܘܠܝܟ. ܐܝܠܘܢܐ ܒܘܩܪܐ ܐܡܪܗ ܠܐ ܝܐ، ܐܕܝܐ ܓܘ ܕܐܗܐ ܟܬܒܐ ܒܬ ܗܘܝܐ. ܐܕܝܐ ܟܬܒܐ ܦܪܩ ܠܗ، ܐܡܪܝ ܪܒܝ، date ܕܟܬܒܐ ܐܝܡܢ ܝܠܗ؟ ܐܝܐ ܐܢܢܩܝܬܐ ܝܠܗ. ܠܐ ܡܫܬ ܐܚܢܢ 30 ܒMarch، 2017 ܬܝܒܚ ܗܘܐ. ܠܐ، ܠܐ. ܟܬܒܐ ܐܝܬܢ ܠܐܟܐ، ܡܘܚܙܝ ܠܘܟ ܕܐ. Date ܝܠܗ 27 March 2017. ܝܥܢܝ ܬܠܬܐ ܝܘܡܢ̈ܐ ܡܢ ܩܕܡ ܕܐܗܐ ܡܢ ܩܕܡ ܡܢܕܝ ܝܬܒܐ، ܐܗܐ decision ܥܒܝܕܐ ܘܦܪܝܩ. ܐܢ decision ܥܒܝܕܬ، ܚܘܒ ܬܝ ܐܢܐ decision ܥܒܝܕܘܢ، ܐܗܐ ܕܐ ܝܠܗ decision، ܐܠܗܐ ܡܢܘܟ. ܠܐ ܩܕ ܩܐ ܕܝܢ ܬܝ decision ܚܕܬܐ ܒܝܗܒܢ، ܘܪܩܐ ܕܕܟܬܘܪ ܩܫܐ ܡܝܡܘܢ ܠܗ. ܚܘܒ، ܥܓܘܙܬ، ܓܡܢܐܝܬ، ܐܢܐ ܦܪܨܘܦܐܝܬ، ܐܢܐ ܪܒܐ protest ܡܘܟܠܝܘܟ، ܐܚܢܢ ܚܒܪܘ ܥܒܝܕܘܟ. ܚܪܬܐ ܡܪܐ ܡܚܕܢܘܟܘܢ، ܐܗܐ ܡܚܕܝܬܐ ܝܠܗ، ܐܢܐ ܡܚܕܝܬܐ ܝܠܗ، ܒܣ ܠܐ ܡܚܕܝܬܐ ܡܘ ܒܬ ܗܘܝܐ. ܪܒܐ ܥܓܙ ܠܝ. ܠܐ ܐܚܟܝ ܐܢܐ، ܚܕ ܡܢ ܝܠ̈ܐ ܩܕ ܟܣܠܢ ܝܗܘܐ، ܗܢܪܝ، ܥܠ ܡܘܒܠܐ ܝܗܘܐ، ܗܡ ܡܢ ܩܕܡ ܐܢܐ ܪܫܗ ܕܒܩ ܠܗ ܬܒܠܗ ܠܐܪܥܐ. ܐܚܢܢ ܩܪܝ ܠܢ ܩܐ ܚܕ ܐܢܐ ܡܢ ܗܕܡ̈ܐ ܕܗܪܣܝܬܘ ܗܪ ܗܝ ܥܕܢܬܐ، ܣܒܒ ܗܪ ܗܝ ܥܕܢܬܐ ܗܡܙܘܡܚ ܗܘܐ post ܝܠܗ، ܘܪܩܐ ܕܕܟܬܘܪ ܐܬܐ ܠܗ ܡܛܐ ܠܗ ܒܝܬ ܩܫܐ. ܗܢܪܝ ܩܪܝ ܠܗ ܩܬܘ، ܐܡܪܗ ܬܘܢܝ ܕܘܠܗ ܘܪܩܐ ܡܛܝܐ. ܐܡܪܗ ܐܚܢܢ ܝܘܚ ܠܐ ܕܝܠܗ ܓܘ ܡܪܣܐ ܝܢ meeting ܐܝܬ ܗܘܐ ܠܢ ܝܢ ܠܐ، ܡܘ ܐܝܬ ܗܘܐ ܠܢ ܠܡܕܐ، ܐܡܪܗ 10 ܕܐܝ ܐܚܪܢܐ ܦܪܩܚ. ܦܪܩ ܠܢ ܩܪܢܘܟܘܢ ܡܝܡܘܢ ܠܗ. ܬܐ ܚܙܚ ܓܘ ܠܐ، ܒܬ ܗܘܚ ܓܘ ܡܪܙܐ ܝܢ ܒܬ ܗܘܚ ܐܦܣܩܘܦ. ܐܡܪܗ okay. ܚܕܟܡܐ ܚܕ ܦܠܓܐ 10 ܕܩܝܩ̈ܐ، 15 ܕܩܝܩ̈ܐ ܠܐ ܥܒܪ، ܬܘܢܝ ܩܪܝ ܠܗ، ܕܪ ܐܡܪܗ، ܘܠ ܟܬܒܐ ܫܘܕܪܗ. ܐܡܪܢ ܝܐ، ܟܬܒܐ ܫܘܕܪܗ ܠܗ، ܡܢ ܩܕܡ ܡܢܕܝ، ܗܘ ܟܬܒܐ ܕܐܗܐ ܝܠܗ. ܗܘ ܝܠܐ ܕܡܓܕ ناراحت ܒܝܠܗ. ܣܒܒ ܠܐ ܚܡܘܢ، ܐܚ ܡܓܪ ܟܘܝܐ، ܚܕ ܒܒܐ، ܗܕܟܐ ܥܒܕ ܒܪܝܫܐ ܕܒܢܘܢ̈ܐ، ܐܚܢܢ ܩܕ ناراحت ܒܝܠܢ. ܐܝܢܐ ܡܢܕܪܫ ܕܐ ܐܚܢܢ ܠܐ ܫܒܩ ܠܢ ܚܕ ܚܘܙܕܓܐ ܪܒܐ ܓܘܪܐ ܐܬܐ. ܓܘܪܒ ܠܢ ܟܠ ܡܢܕܝ ܗܘܐ calm، ܩܐ ܪܒܐ ܐܢܫ̈ܐ ܩܕ ܒܥܝ ܗܘܐ ܪܒܐ ܫܘܠܢ̈ܐ ܥܒܕܝ ܗܘܐ ܐܚܢܢ ܡܘܟܠܝ ܠܢ. ܐܝܢܐ ܗܘ ܫܡܐ ܚܪܒܐ ܩܐ ܕܝܢ ܦܠܛ ܠܗ. ܩܕ ܫܒܬܐ ܒܬܪ ܗܕܘ ܐܡܪܢ protest ܒܫܪܚ ܠܗ. ܩܕ ܐܬܐ ܠܗ ܗܘ ܝܡܐ ܕܐܒܘܢܐ ܡܘܢܝܚ ܠܗ. ܩܫܐ ܐܡܝܪܗ ܠܐ ܝܠܗ ܫܦܝܪܬܐ، ܐܢ ܐܚܬܘܟܘܢ ܒܥܝܬܘܢ protest ܥܒܕܝܬܘܢ، ܝܡܐ ܕܐܒܘܢܐ ܡܘܢܝܚܬܐ ܝܠܗ، ܓܘ ܥܘܡܪܐ ܒܬ ܗܘܐ ܪܙܐ، ܓܢܘܟܘܢ ܡܢܚܦܝܬܘܢ ܐܚ، ܐܣܢ ܐܢܫ̈ܐ ܒܕ ܬܢܝ ܩܕ ܡܘܟܪ ܟܪܣܛܝܢܐ ܝܬܘܢ، ܐܒܘܢܐ ܝܡܗ ܡܘܢܝܚܬܐ، ܐܚܬܘܢ protest ܥܒܕܝܬܘܢ. ܓܘ ܡܪܙܐ ܝܬܒ ܠܗ، ܐܚܢܢ ܚܕ ܕܣܬܐ ܐܡܪܢ ܐܙܠܚ ܥܠ ܐܝܕܗ، ܘܐܢ ܟܐ ܚܙܝ ܡܘܕܝ ܝܠܗ ܥܒܝܕܐ ܒܪܝܫܢ، ܐܝܢܐ ܡܢܕܪܫ ܚܫܢ ܝܡܗ ܡܘܢܝܚܬܐ ܗܘܐ ܘܐܝܩܪܐ ܩܬܗ ܡܘܬܝ ܠܢ. ܐܘܦ ܐܢܐ ܡܢܘܟܘܢ. ܪܒܝ ܩܫܐ ܐܬܝܐ ܝܗܘܐ، ܚܫܠܢ، ܒܣܡܬܐ ܕܪܫܐ ܝܗܒܠܢ ܩܬܗ ܘܐܬܐ ܠܢ. ܝܕܥܬ ܡܝܩܪܐ ܢܝܢܘܣ، ܐܚܢܢ ܠܐ ܝܘܚ ܓܘܪܒܐ ܢܪܚܬܘܬܐ ܕܪܚ. ܐܚܟܝ ܓܘܪܒܚ ܒܚܕ ܫܠܡܐ ܐܗܐ ܩܨܬ ܦܪܩܐ، ܠܐ ܝܘܚ ܦܠܝܫܐ، ܠܐ ܝܘܚ ܙܥܘܪܐ، ܠܐ ܝܘܚ ܡܚܝܐ. ܗܘܪܐ ܕܪܝܚ ܐܚܟܝ. ܐܚܟܝ ܗܘܪܐ ܕܪܝܚ ܒܟܬܒܐ ܩܕ ܟܬܝܒܚ ܩܐ ܟܠ ܐܒܘܢ̈ܐ. ܐܢܐ ܒܚܙܝܐ ܪܒܐ ܟܬܒ̈ܐ ܩܕ ܐܚܬܘܢ ܟܬܝܒܐ ܝܬܘܢ، ܛܠܝܒܐ ܝܬܘܢ ܚܕ court system. ܐܢ ܗܠ ܐܕܝܘܡ ܝܘܡܐ ܐܢܬ ܓܘܘܒ ܫܩܝܠܬ، ܐܚܢܢ ܫܩܝܠܚ. ܗܠ ܐܕܝܘܡ ܝܘܡܐ ܗܝܟ ܟܗܢܐ ܩܐ ܕܝܢ ܗܠ ܐܕܝܘܡ ܝܘܡܐ ܠܐ ܥܠ ܐܝܡܝܠܢ، ܠܐ ܐܦܣܩܘܦܐ، ܠܐ ܦܛܪܝܪܟܐ. ܟܐ ܩܐ ܐܝܡܝܠܢ، ܩܐ ܬܠܝܦܘܢܢ، ܩܐ ܬܟܣܢ، ܩܐ ܗܝܟ ܡܢܕܝ ܗܠ ܐܕܝܘܡ ܝܘܡܐ ܩܐ ܕܝܢ ܠܐ ܝܠܗ ܓܘܘܒܐ. ܚܕ ܥܕܢܐ ܩܐ ܢܡܘܢܐ ܠܐ ܝܠܗ ܓܘܘܒܐ. ܐܚܢܢ ܡܢ ܒܬܪ ܟܡܐ ܥܕܢܬܐ ܐܡܝܪܗܘܢ ܛܒܥܝ ܠܢ ܚܕ ܬܘܬܐ ܐܒܘܢܐ ܡܢ ܚܕܟܡܐ ܩܫ̈ܐ ܓܘ ܠܪܣܐ. ܐܚܢܢ ܣܦܪܬܢ ܗܘܐ ܩܫܐ ܓܡܝܠ ܕܟܬܒܐ، ܚܒ ܝܢܐ ܚܕ ܣܘܙܓܪܐ ܕܪܝ. ܚܪܬܐ ܡܢ ܪܒܝ ܒܘܩܪܐ ܐܡܪܗ ܠܐ، ܐܢܐ ܠܐ ܝܘܢ ܠܐܟܐ، ܐܢܐ ܕܐܘܢ ܓܘ ܣܟܪܡܢܬܘ. ܠܐ، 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 ܒܣ ܬܘܪ ܓܘ ܓܡܥܬ، ܠܐ، ܠܐ، ܡܝ ܐܚ ܡܓܘܪ ܟܘܝܐ، ܡܝ ܟܘܝܐ ܐܬܢ ܚܕ ܕܘܟܬܐ court order ܚܕ ܓܒܐ ܥܒܪ، ܗܘ ܓܒܐ ܐܚܪܢܐ ܠܐ ܗܘܐ، ܐܚ ܠܐ ܝܕܥܚ ܡܢܕܝ. Anyway، ܚܫܠܢ ܬܡܐ ܩܕ ܕܡܟܬ ܡܦܫܡܢܬܐ ܝܠܗ ܩܕ ܬܢܢ، ܡܘܬܒܐ ܥܕܢܐ ܩܕ ܐܚܢܢ ܚܕ دقيقة ܒܘܫ ܙܘܕܐ ܠܐ ܡܨܚ ܡܣܡܚ، ܘܚܕ ܡܝܩܪܐ ܬܡܐ ܬܠܝܦܘܢ ܒܐܝܕܗ، timer ܡܘܬܒܗ، microphone ܒܐܝܕܗ. Timer ܡܚܝܐ، microphone ܚܡܘܝܐ، ܚܕ دقيقة ܦܪܩ ܠܗ، ܒܪܚܫܐ. ܝܥܢܝ ܠܐ ܝܠܗ ܒܫܒܩܐ ܗܡܙܡܬܘܟ ܦܪܩܐ. ܘܚܕܟܡܐ ܩܝܡ ܠܗܘܢ ܐܡܝܪܗܘܢ ܩܡܘ ܩܫܐ ܓܡܝܠ ܠܐ ܝܠܗ ܠܐܟܐ، ܣܒܒ ܗܘ ܓܒܐ ܩܨܬ ܕܩܫܐ ܓܡܝܠ، ܩܕ ܩܫܐ ܡܢ ܓܢܗ دفاع ܥܒܕ. ܩܫܐ ܐܦܪܝܡ ܩܡ ܠܗ ܬܡܐ ܕܪܐ ܐܡܝܪܗ، ܒܣ ܕܐܗܐ ܩܨܬ ܕܦܘܠܝܣ ܗܘܐ ܠܗ. ܐܡܝܪܗ ܩܫܐ ܓܡܝܠ، ܐܝܬ ܕܚܝܫܐ ܝܠܗ ܥܠ ܡܪܥܐ ܕܝܗ، ܗܝ ܒܪܬܐ، ܡܚܠܛܐ ܒܛܠܒܢ ܪܒܝ، ܗܝ ܒܪܬܐ uncomfortable ܒܝܬܐ ܝܠܗ، ܩܕ ܐܚܢܢ ܦܘܠܝܣ ܩܪܝܚ. Okay، ܐܢܐ ܐܕܝܐ ܡܚ ܚܕ ܐܢܐ، ܐܗܐ ܚܕ ܐܢܐ ܩܫܐ ܝܠܗ. ܗܐ. ܘܐܚܢܢ ܟܠ ܗܝܡܢܘܬܢ ܕܡܘܬܒܚ ܥܠ ܕܗܘ ܩܫܐ. ܕܐܗܐ ܐܢܫܐ ܩܕ ܐܘܠ ܒܠܐ ܦܪܕܝܣܐ. ܗܐ. ܘܐܗܐ ܒܕܐܗܐ ܦܨܠܬ ܩܕ ܠܐ ܚܫܝܚܐ ܝܠܗ، ܒܐܬܝܐ ܝܠܗ ܕܓܘܠܐ ܠܓܘ ܦܬܐ ܕܝܘܟܘܢ. ܕܐܟܝ ܐܗܐ ܐܢܫܐ ܡܢ ܚܕ ܐܢܫܐ ܣܗܕܐ ܚܝܫܐ ܝܠܗ ܬܡܐ. ܩܕ ܫܡܗ ܡܪܘܚ ܡܝܩܪܐ ܢܝܢܘܣ ܝܠܗ. ܢܝܢܘܣ. ܐܢ ܐܗܐ ܚܝܫܐ ܝܠܗ ܬܡܐ، ܝܠܗ ܚܕ ܩܫܐ، ܠܐ ܝܠܗ ܓܪܫܢ ܣܟܝܢܬܐ، ܠܐ ܝܠܗ ܓܪܫܢ ܡܘܓܒ ܬܢܝ، ܐܘ drugs، ܩܕ ܐܙܠ ܗܝ ܢܩܒܐ ܓܗܐ ܩܕܡܝܬܐ ܚܙܝܬܘܢ ܠܗ ܘ uncomfortable ܗܘܝܐ. ܐܢ ܗܕܟܐ ܩܫܐ ܠܐ ܚܫܝܚܐ، ܕܪܓܐ ܝܗܒܢܐ ܩܬܗ، ܘܚܪܬܐ ܗܕܟܐ ܕܓܠ، ܠܐܟܐ ܒܐܬܝܐ ܝܠܗ ܚܕܟܡܐ. ܙܐ ܐܚܢܢ، ܐܝܐ ܡܬܚ ܠܗ ܫܡܥܢ̈ܐ ܟܘܡ ܕܒܥܝ ܓܢܗ ܬܚܡܢܝ ܒܣܘ ܬܡܝܠܐ. ܐܝܢܐ ܐܝܕܢ ܩܕ ܦܘܠܝܣ ܫܕܘܪܐ ܝܬܘܢ، ܐܡܪܐ ܝܬܘܢ trespassing ܥܒܝܕܐ ܝܠܗ، ܗܪ ܟܠܝܡܘܢ ܥܠ ܕܗܝ trespassing. ܣܒܒ ܦܘܠܝܣ ܐܡܝܪܐ ܝܬܘܢ trespassing ܥܒܝܕܐ ܝܠܗ، ܓܘ ܕܝܢ ܓܡܥܬ، ܓܘ ܡܠܬ ܐܡܪܘܟܘܢ ܗܝ ܒܪܬܐ uncomfortable ܥܒܝܕܐ ܝܠܗ، ܩܕ ܗܝ ܒܪܬܐ ܫܘܦ ܕܒܪܬܗ ܝܠܗ. ܘܚܪܬܐ ܗܝ ܒܪܬܐ، ܐܢܐ ܐܘ ܡܢܕܝ ܕܫܡܥܢ، ܦܘܠܛܘܢܐ ܡܢ ܕܗܝ position، ܐܚܪܢܐ ܠܐ ܝܠܗ ܓܘ ܕܗܝ position، ܐܢܫܐ ܐܚܪܢܐ ܡܘܬܒܢܐ. ܩܕ ܡܫܬܡܥܢܐ ܗܘܐ ܥܠ ܬܡܐ. ܕܘܙ ܝܠܗ. ܘܓܢܗ ܐܒܘܢܐ ܗܘܡܙܡ ܠܗ ܩܡ ܡܬܚܐ ܕܠܡܕܐ، 20 دقيقة، 25 دقيقة. ܩܫܐ ܐܘܫܥܢܐ ܩܡ ܠܗ ܗܘܡܙܡ ܠܗ، ܐܘܢ ܕܐ ܠܡܕܐ، 15 دقيقة ܟܡܐ. ܝܥܢܝ ܩܫܐ ܓܢܪܬ ܗܘܡܙܡ ܠܗ. ܝܠܗ ܓܘ ܥܘܡܪܐ. ܓܘ ܠܪܣܐ. ܓܘ ܠܪܣܐ. 300 ܗܕܡ̈ܐ ܕܟܐ ܡܪܥܝܬܐ ܓܡܠܐ. ܗܕܡ̈ܐ ܕܟܐ ܝܗܒܐ ܩܐ ܡܪܥܝܬܐ ܟܠܗ. ܘܚܪܬܐ ܬܡܐ ܚܕ ܚܒܪܐ ܐܚܪܢܐ ܩܕ ܦܘܩܕ ܠܗܘܢ ܐܡܝܪܗܘܢ، ܐܝܐ ܚܕܟܡܐ ܒܘܫ ܥܓܙܢܬܐ ܝܗܘܐ، ܣܒܒ ܩܐ ܕܝܢ ܥܒܝܕ ܠܗܘܢ ܓܢܒܐ. ܩܐ ܕܝܢ ܥܒܝܕ ܠܗܘܢ ܓܢܒܐ، ܪܒܝ. ܕܪܗܘܢ ܐܡܝܪܗܘܢ، ܐܢܐ 450 ܕܢ̈ܐ sign ܝܢܐ. ܐܢܐ ܗܠܒܬ print ܥܒܝܕܐ ܝܠܗ. ܐܝܬܢ ܟܠ ܐܢ ܩܕ ܟܬܝܒܐ ܝܢܐ ܐܢܐ ܒܐܝܕܐ ܕܓܢܝܗܝ ܟܬܝܒܐ ܝܢܐ، sign ܥܒܝܕܐ ܝܢܐ. ܘܟܠ ܚܕ ܕܢܐ ܩܕ ܐܢܐ ܫܡܢ̈ܐ 450 ܐܚܢܢ ܒܘܩܪܚ ܡܢܗ، ܩܬܝ ܐܡܝܪܚ ܩܕ ܐܢܐ ܝܢܐ ܗܕܡ̈ܐ، ܐܢ ܝܬܘܢ ܗܕܡ̈ܐ ܕܥܘܡܪܐ ܕܡܪܝ ܐܕܝ، sign ܥܒܘܕܘܢ، ܐܢ ܠܐ ܝܬܘܢ ܠܐ ܝܘܚ ܒܥܝܐ sign ܥܒܕܝܬܘܢ. ܬܡܐ ܩܐ ܕܝܢ ܒܕܪܐ، ܬܡܐ ܓܘ ܕܐܝܐ ܠܪܣܐ ܒܕܪܐ ܐܡܪܐ ܝܠܗ، ܐܡܪܐ ܕܦܬܪܐ ܡܢ ܓܘ office ܕܠܪܣܐ، ܕܦܬܪܐ ܕܗܕܡܘܬܐ ܦܝܫܠܗ ܛܠܝܩܬܐ. ܝܥܢܝ ܗܠܐ ܚܕ ܒܘܚܬܢܐ ܒܚܕܐ ܠܕܝܢ ܒܕܪܝܐ ܝܢܐ. ܩܕ ܐܚܢܢ ܕܦܬܪܐ ܕܗܕܡܘܬܐ ܓܢܝܒܘܚ ܡܢ ܓܘ office، ܘܫܡܢ̈ܐ ܟܬܝܒܚ. ܘܡܢ ܕܗܘ ܒܚܝܢܐ ܕܐ ܓܢܗ ܚܣܝܘܬܐ ܐܡܪܐ ܝܠܗ ܩܕ 450 ܫܡܢ̈ܐ، 50 ܕܢ̈ܐ ܐܚܟܝ ܗܕܡ̈ܐ ܝܢܐ. ܐܢ ܐܚܢܢ ܐܕܝܘܡ ܝܘܡܐ ܗܝ دفتر ܓܢܝܒܘܟ، ܗܕܟ ܡܢ 450، 50 ܓܢܝܗܝ ܫܡܢ̈ܐ ܐܚܟܝ ܒܟܬܒܚ، ܐܢ ܐܚܪܢܐ ܠܐ ܗܕܡ̈ܐ ܒܟܬܒܚ ܠܗ. ܝܥܢܝ ܠܐ ܐܚܪܢܐ ܒܬ ܝܠܗ ܕܓܘܠܐ ܝܠܗ. ܐܚܪܢܐ ܐܕܝܐ، ܐܗܐ ܚܒܪܐ ܗܘܐ ܩܕ ܦܝܫ ܠܗ ܗܘܡܙܡܬܐ ܓܘ ܠܪܣܐ، ܡܢ ܦܘܡܐ ܕܓܢܗ، ܘܪܒܐ ܐܢܫ̈ܐ ܗܕܡ̈ܐ ܩܕ ܝܗܘܐ ܬܡܐ، ܩܕ ܫܡܥ ܠܗܘܢ، ܩܕ ܪܒܐ ناراحت ܗܘܐ ܠܗܘܢ. ܐܚܢܢ ܚܕ ܡܪܥܝܬܐ، ܚܕ ܐܘܡܬܐ ܩܕ ܠܐ ܓܪܓ ܫܒܩܚ ܐܢܝ ܦܘܠܩ̈ܐ ܓܠܦܝ ܠܢ. ܥܠܬܐ ܕܦܫܡܬܐ ܝܠܗ ܩܕ ܓܪܓ ܬܢܢ، ܐܢܝ ܡܢܕܝܢ̈ܐ ܗܘܝܐ ܝܢܐ، ܒܢܝ̈ ܐܘܡܬܢ، ܓܒܐ ܕܒܕܒܩܐ ܝܬܘܢ ܡܘܦܬܐ، ܚܝܠܘܟܘܢ ܝܠܗ. ܐܢܐ ܓܪܓ ܐܝܩܪܐ ܡܬܢ ܚܝܠ. ܐܢ ܐܬܢ ܐܕܝܐ ܥܕܬܐ ܕܡܕܢܚܝ̈ܐ ܐܬܘܪ̈ܝܐ ܝܘܬ، ܚܘܪܝ ܝܘܬ، ܐܝܩܪܐ ܐܝܬܠܝ ܟܣܠܝ. ܐܢܐ ܐܝܩܪܘܟ ܠܐ ܫܩܠܢ، ܐܝܩܪܘܟ ܠܐ ܫܩܠܢ. ܗܪ ܗܘ ܓܪܓ ܐܝܩܪܐ ܡܬܝ، ܫܒܘܩ ܬܚܡܢܬܐ ܕܐܘܝܕܠܐ ܐܝܩܪܐ ܡܬܚ ܩܬܗ. ܐܢ ܐܢܐ ܐܕܝܘܡ ܝܘܡܐ ܝܘܢ ܥܕܬܐ ܥܬܝܩܬܐ ܕܡܕܢܚܐ، ܩܐ ܕܝܘܟ ܩܕ ܝܘܬ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܓܪܓ ܐܝܩܪܐ ܡܬܢ. ܗܪ ܗܘ ܓܪܓ ܐܢܬ، ܐܢ ܐܕܝܘܡ ܝܘܡܐ ܐܚܢܢ ܐܬܝܚ ܠܐܟܐ، ܠܐ ܝܘܚ ܐܬܝܐ ܚܕ ܦܠܫܐ ܫܪܚ ܠܗ، ܠܐ ܝܘܚ ܐܬܝܐ ܚܕ ܕܘܪܫܐ ܫܪܚ ܠܗ. ܐܬܝܚ ܒܘܬ ܚܛܪ ܕܩܕ ܐܢ ܕܥܒܪܚ ܩܐ ܡܘܫܠܝܬ̈ܐ، ܡܟ ܬܫܡܫܝܬ̈ܐ، ܘܡܟ ܫܪ̈ܐ. ܪܒܐ ܐܢܫ̈ܐ ܩܐ ܕܝܢ ܒܠܝܡܐ ܝܢܐ ܒܐܡܪܐ ܓܢܝܐ ܕܝܘܟܘܢ ܗܘܐ ܠܗ ܐܗܐ. ܣܒܒ ܐܚܢܢ ܗܝܟ ܥܕܢܬܐ ܕܘܙܘܬܐ ܠܐ ܩܡ ܠܢ ܗܡܙܡܚ ܠܗ، ܗܪ ܦܝܫ ܠܗܘܢ ܐܢܫ̈ܐ ܓܘ ܚܫܟܐ. ܗܪ ܚܫܒ ܠܗܘܢ ܩܕ ܐܬܘܪ ܚܕ ܫܘܠܐ ܥܒܝܕܐ ܝܠܗ، ܚܕ ܢܪܚܬܘܬܐ ܥܒܝܕܐ ܝܠܗ. ܪܒܝ ܩܫܐ ܚܕ ܫܘܠܐ ܥܒܝܕܐ، ܢܪܚܬܘܬܐ ܥܒܝܕܐ ܝܠܗ، ܦܘܠܛܘܢܐ. ܠܐ، ܠܐ ܝܠܗ، ܫܪܪܐ ܠܐ ܝܠܗ، ܕܘܙܘܬܐ ܠܐ ܝܠܗ. ܐܝܢܐ ܡܢܕܪܫ ܕܘܟ ܒܐܡܪܐ، ܐܚܢܢ ܦܠܫܐ ܠܐ ܝܘܚ ܒܥܝܐ ܕܪܚ، ܕܘܪܫܐ ܠܐ ܝܘܚ ܒܥܝܐ ܕܪܚ، ܠܐ ܝܘܚ ܒܥܝܐ ܐܝܩܪܐ ܕܐܘܝܕܠܐ ܦܐܫ ܫܩܝܠܐ، ܐܚܢܢ ܗܡܫܐ ܒܐܝܩܪܐ ܗܡܙܡܚ، ܗܡܫܐ ܒܐܝܩܪܐ ܒܗܡܙܡܚ. ܐܚܟܝ ܢܝܫܐ ܝܠܗ ܕܘܙܘܬܐ، ܢܝܫܐ ܝܠܗ ܫܪܪܐ ܕܘܙܘܬܐ. ܕܐܠܗܐ ܡܕܥܚ ܠܗ. ܐܚܢܢ ܫܪܪܐ ܡܕܥܝܘܚ، ܡܢ ܫܒܘܩ ܫܪܪܐ ܗܝܟ ܡܢܕܝ ܐܚܪܢܐ ܠܐ ܬܢܚ. ܗܡܫܐ ܕܐ ܥܠ ܚܕܬܐ ܐܝܕܐ ܡܘܬܒܚ، ܚܒܪ̈ܢܐ ܕܐܡܝܪܚ ܒܕܐܗܐ ܚܕܬܐ ܗܡܫܐ ܕܘܙ ܝܢܐ، ܘܗܝܟ ܥܕܢܬܐ ܠܐ ܝܘܚ ܓܘܪܒܐ ܩܕ ܚܕ ܡܢܕܝ ܬܢܚ ܩܐ ܚܕ ܡܢܕܝ ܡܨܠܝܚ، ܩܐ ܓܢܐ ܡܣܩܚ. ܐܚܟܝ ܚܕ ܒܘܩܪܐ ܒܐܬܝܐ ܝܠܗ، ܩܡܘ؟ ܩܡܘ ܓܪܓ ܐܗܐ ܦܘܠܩܐ ܐܬܐ؟ ܗܡܢ ܡܝܩܪܐ ܢܝܢܘܣ. ܓܘ ܥܕܬܐ ܘܓܘ ܐܘܡܬܐ، ܐܚܟܝ ܚܕ ܒܘܩܪܐ ܦܝܫܐ ܝܠܗ، ܩܡܘ؟ ܗܡܢ ܩܡ ܐܠܗܐ ܗܠ ܐܕܝܘܡ ܝܘܡܐ، ܐܚܢܢ ܐܕܝܐ ܕܩܕ ܐܕܝܐ ܠܐ ܝܘܚ ܒܝܕܥܝܐ، ܩܐ ܪܒܝ ܩܫܐ ܩܡܘ ܚܕܟܡܐ ܒܗܘܪܡܬܘܬܐ ܥܒܕ ܠܗܘܢ، ܦܘܠܛ ܠܗܘܢ. ܚܕ ܐܢܐ ܦܠܚܐ 10 ܫܢ̈ܐ ܦܠܚܢ ܠܗ ܓܘ ܚܕ ܟܘܡܦܢܝܐ، ܐܝܡܢ ܒܥܝ ܫܕܪܝ ܠܗ ܚܕ ܕܘܟܬܐ ܐܚܪܬܐ، ܚܕ ܐܝܩܪܐ ܡܬܘܝܐ ܝܢܐ، ܚܕ ܘܪܕܐ ܒܙܒܢܐ ܝܢܐ ܒܝܗܒܐ ܝܢܐ ܩܬܗ، ܚܕ ܛܥܢܬܐ ܕܡܢܬܐ ܒܥܝܐ ܝܢܐ ܡܢܗ. ܐܝܩܪܐ ܕܩܫܐ ܓܡܝܠ ܫܩܝܠ ܠܗܘܢ ܘܦܘܠܛ ܠܗܘܢ. ܩܡܘ؟ ܩܡ ܒܗܘܪܡܬܘܬܐ ܒܐܝܩܪܘܬܐ ܒܥܝܬܘܢ؟ ܐܝܬܠܗ ܟܠܦܬ. ܩܡܘ ܚܕ ܫܘܠܐ ܒܥܒܕܐ ܝܬܘܢ، ܒܪܘܢܐ ܕܚܕ ܣܪܫܢܘ ܝܬܒ ܟܬܒܐ ܟܬܒ، ܩܕ ܐܢܬ ܐܢܐ ܩܪܐ ܠܝ ܡܟ ܝܠܐ ܙܥܘܪܐ ܗܘܐ ܠܝ ܒܟܝܐ. ܟܠ ܐܘܐ ܟܬܒܐ ܩܪܝܐ ܝܠܗ ܡܟ ܝܠܐ ܙܥܘܪܐ ܒܟܝܐ ܝܠܗ. ܚܕ ܝܠܐ ܙܥܘܪܐ ܕܚܕ ܣܪܫܢܘ، ܩܕ ܝܠܐ ܙܥܘܪܐ ܟܬܢܐ ܚܡ. ܩܐ ܥܠܡܐ. ܩܐ ܥܠܡܐ. ܚܙܝܬܘܢ ܗܠܒܬ. ܩܐ ܥܠܡܐ. ܒܚܙܝܬܘܢ ܠܗ، ܠܐ ܒܥܝܚ ܬܢܚ ܠܗ ܐܘܐ، ܒܚܙܝܬܘܢ ܠܗ ܐܘܐ. ܣܒܒ ܐܘܐ ܟܬܒܐ ܕܡܓܕ ܡܡܪܥܢܐ ܝܠܗ. ܠܐ ܒܗܢܓܘܬܐ ܐܡܪܢ، ܡܡܪܥܢܐ ܝܠܗ. ܣܒܒ ܚܕ ܝܠܐ ܙܥܘܪܐ ܕܚܕ ܣܪܫܢܘ ܝܬܒ ܐܗܐ ܡܢܕܝ ܟܬܒ ܠܗ، ܕܝܠܗ ܥܓܙܢܬܐ. ܡܟ ܚܕ ܒܒܐ، ܐܢܐ ܒܒܐ ܝܘܢ ܓܢܝ، ܐܢ ܚܕ ܡܢܕܝ ܗܘܝܐ ܗܘܐ ܩܐ ܕܝܝ ܐܬܝܬܐ، ܒܪܬܝ ܙܥܘܪܬܐ ܗܘܝܐ ܗܘܐ ܐܗܐ ܡܢܕܝ ܟܬܒܬܗ، ܒܥܓܙܢ ܗܘܐ. ܪܒܐ ܒܥܓܙܢ ܗܘܐ ܡܟ ܚܕ ܒܒܐ. ܐܢܐ ܦܪܡܘܝܐ ܝܘܢ ܩܫܐ ܓܡܝܠ ܡܘ ܒܓܪܫܐ ܝܠܗ، ܐܢܬ ܒܝܕܥܝܐ ܣܒܒ ܐܢܬ ܝܠܐ ܐܝܬܠܘܟ. ܐܢܝ ܡܢܕܝܢ̈ܐ ܓܪܓ ܓܘ ܥܘܡܪܐ ܒܒܐ، ܟܣ ܝܠܐ. ܟܣ ܝܠܐ. ܟܣ ܒܟܬܐ. ܘܟܣ ܐܢܫ̈ܐ. ܚܡܝܢܗ. ܘܚܕ ܐܢܫܐ ܩܕ ܠܐ ܝܠܗ ܥܒܝܕܐ ܚܛܝܬܐ. ܠܐ ܝܠܗ ܥܒܝܕܐ ܓܢܗܐ. ܒܕܐܗܐ ܦܨܠܐ ܦܐܫ ܬܘܠܡܐ. ܟܡܐ ܝܪܚܐ ܚܡܬܘܟ ܚܡܝܢܘܟ ܗܘܐ ܠܗܘܢ ܠܐܟܐ؟ ܫܢܬܐ ܙܘܕܐ. ܚܕ ܫܢܬܐ ܙܘܕܐ ܐܢܝ ܡܣܟܢ̈ܐ ܗܘܐ ܠܗܘܢ ܓܘ ܕܐܢܝ ܓܘܪܒܐ. ܚܡܝܢܐ ܬܪܝ ܫܢ̈ܐ، ܗܪ ܡܢ ܐܬܐ ܠܗܘܢ. ܚܡܝܢܐ ܬܪܝ ܫܢ̈ܐ، ܡܢ ܐܬܐ ܠܗܘܢ ܐܢܝ ܢܪܚܬܘܝܐ ܝܗܘܐ، ܐܚܢܢ ܝܥܢܝ ܐܚܢܢ ܐܚܟܝ ܚܕ ܓܘܪܐ ܬܡܐ ܒܥܒܕܚ ܗܘܐ، ܚܕ ܓܘܪܐ ܗܡܙܡܚ ܩܕ ܐܘܐ ܐܢܫܐ ܡܣܟܢܐ، ܟܡ ܝܕܥܚ ܗܘܐ ܥܓܘܙܐ ܝܠܗ ܡܣܟܢܐ. ܒܟܝܐ ܘܒܚܙܝܐ ܝܘܚ ܗܘܐ. ܒܣܒܐ ܐܢܫܐ ܡܣܟܢܐ ܒܟܘܦܠܐ ܒܟܝܐ. ܐܝܟ ܐܗܐ ܟܪܣܛܝܢܘܬܐ ܝܠܗ؟ ܐܢܐ ܐܚܟܝ ܐܚܪܢܐ ܒܬܪ ܕܐܗܐ ܥܠܬܐ ܛܥܘܝܢ، ܩܕ ܚܙܢ ܩܡܘ. ܡܘ ܝܠܗ ܒܝܬܐ؟ ܒܡܘܕ ܥܠܬܐ ܐܗܐ ܐܢܫܐ ܦܝܫܐ ܝܠܗ ܒܕܐܗܐ ܦܨܠܐ ܬܘܠܡܐ؟ ܕܘܙܘܬܐ ܐܚܢܢ ܡܢ ܒܬܪ ܕܐܝܐ ܩܕ ܗܘܐ ܠܗ، ܗܘܝ ܒܣܝܡܐ ܐܒܘܢܐ ܗܘܐ، ܩܕ ܥܕܬܐ ܥܬܝܩܬܐ، ܩܐ ܩܫܐ ܓܡܝܠ ܩܘܒܠ ܪܘܫܡܐܝܬ، ܩܕ ܨܠܘܬܐ ܥܒܝܕܐ ܠܢ. ܠܐ، ܩܕܡ ܥܕܢܐ ܟܬܒ ܠܘܟܘܢ ܚܕ ܟܬܒܐ. ܟܬܒܐ ܟܐ ܪܒܐ ܟܬܝܒܐ. ܠܐ، ܠܐ، ܗܘ ܟܬܒܐ ܟܐ ܪܒܐ ܟܬܝܒܐ، ܟܬܒܐ ܐܚܪܝܐ ܟܬܝܒܐ ܠܐ، ܠܐ، ܒܘܩܪܢܝܢܘܣ ܝܠܗ ܩܕ ܒܕܗܘ ܟܬܒܐ ܐܚܪܝܐ ܣܒܒ ܦܝܫ ܠܗ ܦܘܠܛܐ. ܗܘ ܟܬܒܐ ܐܚܪܝܐ، ܗܘ ܟܬܒܐ ܐܚܪܝܐ ܐܚܢܢ ܟܬܝܒ ܠܢ، ܡܪܝ ܥܕܬܐ. ܓܘ ܕܗܘ ܟܬܒܐ ܕܐܢ ܚܙܝܬ ܩܕ ܐܝܬ ܠܗ ܝܘܒܢ ܩܬܘܟ ܟܬܝܒܚ، ܡܪܝ ܐܕܝ member. ܫܡܐ ܕܩܫܐ ܓܡܝܠ ܠܝܬܢ ܩܕ ܗܘܐ sign ܥܒܝܕܐ. ܐܢ ܗܘ ܟܬܒܐ ܓܘܘܒܐ ܓܪܓ ܦܐܫ ܝܗܒܐ، ܓܪܓ ܕܥܪ ܥܠ members، ܠܐ ܝܠܗ؟ ܐܕܝܐ ܐܢ تهديد ܐܝܬ ܓܘ ܕܗܘ ܟܬܒܐ، ܡܢ ܓܒܐ ܕmembers ܒܝܢܐ. ܐܢ ܟܘܡܐ ܕܒܝܢܐ، ܡܢ ܓܒܐ ܕmembers ܒܝܢܐ. ܓܪܓ ܗܘ ܟܬܒܐ email ܐܝܐ ܗܘܝܐ ܩܐ ܕܗܘ، exactly ܩܐ ܕܗܘ ܐܢܫܐ ܕܩܕ email ܥܒܝܕܘ ܠܗ. ܐܝܢܐ ܐܗܐ ܡܢܕܝ ܠܐ ܗܘܐ ܠܗ. ܓܘܘܒܬܐ ܝܠܗ ܕܘܙ directly ܩܐ ܩܫܐ ܓܡܝܠ. ܚܕ ܡܢ ܩܫܐ ܓܡܝܠ ܩܕ ܝܢ ܩܪܝ ܠܗ ܐܡܝܪܗ، ܕܘܠܗ ܐܒܘܢܐ ܫܘܕܪܐ ܩܕ ܐܢܐ ܓܪܓ ܡܚܠܝܬܐ ܛܠܒܢ، ܬܘܒܬܐ ܥܒܕܢ. ܐܡܝܪܢ ܩܡܘ ܪܒܝ؟ ܐܡܝܪܗ ܩܐ ܕܗܘ ܟܬܒܐ ܩܕ ܐܚܬܘܟܘܢ ܫܘܕܪܐ. ܐܡܝܪܗ ܒܒܐ ܐܚܢܢ ܫܘܕܪܘܟ. ܐܢܐ ܩܕ ܝܠ ܐܡܝܪܝ ܡܚ check ܒܘܢ email ܘܟܘܢ ܚܙܚ. ܠܐ ܝܠܗ ܩܕ ܝܘܟܘܢ email ܫܘܕܪܐ ܠܐ ܗܘܝܬܘܢ ܓܘܘܒܐ، ܚܪܬܐ ܟܪܝܒܐ ܝܠܗ ܩܐ ܩܫܐ ܓܡܝܠ. Check ܒܘܢ ܐܡܝܪܗ ܠܐ، ܗܝܟ email ܠܐ ܝܠܗ ܐܬܝܐ ܩܕ ܝܢ. Directly ܩܐ ܩܫܐ. ܒܣ ܬܡܐ معلوم ܝܠܗ ܩܕ ܚܕ ܢܪܚܬܘܬܐ ܐܝܬܢ ܠܐܟܐ. ܩܕ ܐܚܢܢ ܟܬܒܐ ܟܬܝܒܘܚ، ܐܝܢܐ ܒܥܝܬ ܦܠܛܬܐ ܒܩܫܐ ܓܡܝܠ. ܡܚܠܝܬܐ ܪܒܝ، ܚܕ ܡܢܕܝ ܦܪܨܘܦܐܝܬ ܐܝܬܠܘܟܘܢ ܐܬܢ ܡܢ ܐܦܣܩܘܦܐ، ܝܥܢܝ ܓܢܗ ܦܪܨܘܦܐܝܬ. ܦܪܨܘܦܐܝܬ ܢܪܚܬܘܬܐ. ܒܕܘܙܘܬܐ ܫܒܘܩ ܡܢ ܐܝܩܪܐ ܘܪܫܐ ܥܠܝܐ ܕܒܝܬܐ ܕܝܘܬ ܟܠܦܬܝ ܘܒܝܬܘܬܝ ܗܠ ܕܐܢ ܥܕܢܬܐ ܐܚܪܝܐ ܫܒܘܩ ܡܢ ܗܕܟ، ܫܒܘܩ ܡܢ ܕܐܗܐ ܡܢܕܝ، ܘܓܘܪܒܢ ܡܘܬܝ ܕܛܠܝܒ ܠܗ ܐܡܝܪܝ ܩܕ ܐܚܟܝ ܐܦܣܩܘܦܐ ܚܕ ܡܢ ܚܕܝܐ ܣܠܡܬ، ܐܚܟܝ ܠܐ ܡܕܥ ܩܡܘ ܐܢܝ ܡܢܕܝܢ̈ܐ ܘܐܗܐ ܒܘܩܪܐ ܦܐܫ ܒܘܩܪܐ ܡܢܗ. ܘܐܢܐ ܗܕܝܐ ܓܗܐ ܚܕ ܣܒܒ ܡܕܥܝ ܠܗ ܐܝ ܣܒܒ. ܐܝܢܐ ܠܝܬܢ ܣܒܒ ܩܡܘ ܥܠ ܟܬܒܐ ܕܗܕܡ̈ܐ ܐܢܐ ܦܝܫܢ ܕܝܢܐ. ܪܒܝ، ܐܢܬ ܒܚܙܝܐ ܝܘܬ ܓܘ ܐܝܩܪܐ ܕܚܕ ܕܐܢܐ ܐܦܣܩܘܦܐ ܩܕ ܐܗܐ ܡܢܕܝ ܚܙܐ ܠܗ ܩܡ ܥܝܢܐ ܕܓܢܗ ܘܚܕ ܦܘܢܝܐ ܠܐ ܝܗܒܠ ܠܘܟ؟ ܝܥܢܝ ܒܚܙܝܐ ܝܘܬ، ܐܢܐ ܒܕܘܙܘܬܐ ܒܫܘܦܐ ܕܓܢܝ ܝܘܣܓܢ، ܐܢܐ ܩܐ ܟܠܗ ܥܠܢ̈ܐ ܒܓܢܝ ܦܪܨܘܦܐܝܬ ܡܘܕܝܢ. ܝܥܢܝ ܗܡܙܡܢ ܡܪܝ ܡܝܠܝܣ، ܡܪܝ ܓܝܘܪܓܝܣ، ܥܠܢ̈ܐ ܐܚܪ̈ܢܐ، ܟܬܒ̈ܐ ܟܬܝܒܢ ܩܐ ܟܠܗ، church court ܒܛܠܒܐ ܐܝܟ ܕܐܢܝ، ܥܠܝ ܐܢܝ 450 ܟܬܒ̈ܐ، 450 ܟܠܦܬ ܟܬܒ̈ܐ ܒܟܬܒܐ ܝܢܐ ܒemail ܫܠ. ܐܢܐ ܡܢ ܫܘܦܐ ܕܓܢܝ، ܟܬܒܐ ܚܕ، ܚܡܫܐ ܟܬܒ̈ܐ ܪܘܫܡܐܝܬ ܒܟܬܒܐ ܝܘܢ ܩܐ ܦܛܪܝܪܟܐ ܘܩܐ ܐܦܣܩܘܦܐ ܘܐܣܚܬܐ ܩܐ ܥܠܢ̈ܐ. ܝܥܢܝ ܡܢ ܥܠܢ̈ܐ ܒܟܠܗ ܒܛܠܒܐ ܝܘܢ ܩܕ ܬܝܡܘܢ ܚܕ church court ܥܒܘܕܘܢ. ܘܩܐ ܪܒܐ ܡܢ ܥܠܢ̈ܐ ܒܬܠܝܦܘܢ ܡܕܘܥܝܢ، ܡܢ even ܗܢܐ ܗܘܐ ܠܝ ܚܕ ܝܘܡܐ ܓܢܗܐ، ܚܛܝܬܐ، ܚܕ ܓܢܗܐ، ܐܚܟܝ ܓܢܗܐ ܠܐ ܚܛܝܬܐ، ܓܢܗܐ. ܠܐ ܡܬܘ ܚܛܝܬܐ. ܒܠܟܐ ܠܐ ܚܙܝܬ ܓܢܗܐ ܥܒܝܕܬ، ܦܘܩܕܢܐ ܕܐܦܣܩܘܦܐ ܫܡܝܛܘܬ. ܫܡܝܪܐ ܩܐ ܚܘܫ ܣܟܪܡܢܬܘ ܠܙܝܠܐ. ܚܕ ܡܢܕܝ ܡܙܒܘܛ ܡܪܝܫܝ، ܦܠܛܝ. ܐܝܢܐ ܗܝܟ ܚܕ ܠܐ ܝܠܗ ܓܘܘܒܝ. ܐܗܐ ܡܚܙܘܝܐ ܝܠܗ ܩܕ، ܝܥܢܝ، ܕܐܟܝ ܬܘܝܐ، even ܐܦܣܩܘܦܐ ܝܠܗ، ܐܝܢܐ ܐܘܦ ܐܢܐ ܟܗܢܐ، ܟܠܢ ܟܗܢ̈ܐ ܝܘܚ. ܐܢܐ ܟܗܢܐ ܝܘܢ، ܡܪܝ ܓܝܘܪܓܝܣ ܟܗܢܐ ܝܠܗ، ܡܪܝ ܐܒܐ ܟܗܢܐ ܝܠܗ. ܒܕܐܗܐ ܕܐܟܝ، ܕܪܟܐ ܡܫܬܪܢܝܬܐ ܦܪܝܫܐ ܐܝܬܠܢ. So، ܝܥܢܝ، ܐܘܢ ܐܝܟ ܐܦܣܩܘܦܐ ܗܕܡ̈ܐ ܕܟܢܘܫܝܐ ܣܘܢܗܕܝܩܝܐ. ܕܐܟܝ ܩܒܠ ܠܘܟܘܢ ܗܕܡ̈ܐ ܕܟܢܘܫܝܐ ܣܘܢܗܕܝܩܝܐ ܕܐܝܬܢ ܡܢܚܐ ܕܐܬܘܪ̈ܝܐ، ܚܘܬ ܪܫܢܘܬܐ ܕܡܪܝ ܦܛܪܝܪܟܣ ܡܪܝ ܓܝܘܪܓܝܣ ܨܠܝܒܐ ܐܠܗܐ ܢܛܪܗ. ܕܐܟܝ ܐܢܝ ܡܢܕܝܢ̈ܐ ܟܠܗ ܦܝܫܐ ܝܢܐ ܟܬܝܒܐ ܘܝܗܒܐ ܘܗܘܡܙܡܐ ܡܢܘܟܘܢ ܒܐܪܝܟܬܐ، ܕܐܟܝ ܠܐ ܡܛܝ ܠܘܟܘܢ ܒܗܘܪܐ ܕܚܕ ܐܚܘܢܘܟܘܢ ܟܗܢܐ؟ ܒܣ ܝܐ ܪܒ ܚܕ ܐܢܫܐ ܢܘܟܪܝܐ ܟܡܐ ܒܬ ܡܛܝܬܘܢ ܒܗܘܪܐ؟ ܐܗܐ ܥܠܬܐ ܕܘܙܝܬܐ ܦܫܡܬܐ ܝܠܗ ܩܕ، ܐܝܡܢ ܣܡ ܠܗܘܢ ܡܪܝ ܒܢܝܡܝܢ، ܡܪܝ ܐܒܪܣ، ܡܬܚܪܝ، ܗܐ ܘܠܐ ܐܚܢܢ ܒܫܪܚ ܟܬܪܐ. ܚܪܬܐ ܓܡܥܬܐ ܚܫ ܠܗ ܐܘܣܬܪܠܝܐ ܩܕ ܣܝܡܝ ܡܪܝ ܒܢܝܡܝܢ ܬܡܐ، ܐܘܦ ܐܝ 2017 ܝܐ ܚܕ ܫܒܥܐ. ܬܡܐ، ܝܐ، 2017 ܡܢܕܪܫ. 2000 ܟܡܐ ܝܗܘܐ؟ 17، ܗܐ، ܝܪܚܐ ܕ7 ܝܗܘܐ ܡܪܝ ܒܢܝܡܝܢ ܒܚܫܒܬܝ، ܘܡܪܝ ܐܒܪܣ ܝܗܘܐ ܝܪܚܐ ܕ5، 2017. ܬܡܐ ܕܒܢܝ̈ ܐܝܪܢ، ܒܢܝ̈ ܥܝܪܩ، ܒܢܝ̈ ܒܓܡܥܐ ܝܢܐ، ܗܡܙܘܡܐ ܡܢ ܩܫܐ ܢܪܣܝ ܕܝܠܗ ܐܦܣܩܘܦܐ ܕܝܘܪܘܦ، ܩܕ ܐܙܠܝ ܬܦܩܝ ܣܒܒ، ܩܕ ܬܡܐ ܟܠ ܝܘܡ ܚܕ ܡܗܢܐ ܕܒܝܩܐ ܝܢܐ، ܟܕ ܩܕܝܫܘܬܐ ܕܡܪܝ ܓܝܘܪܓܝܣ ܚܡܫܐ ܟܬܒ̈ܐ ܒܟܬܒܐ ܝܢܐ ܩܬܘܟ، ܚܪܬܐ ܕܐ، ܘܟܬܒܐ ܐܚܪܝܐ ܒܟܬܒܐ ܡܪܢ ܟܣܝ ܩܕܝܫܘܬܘܟ ܝܢܐ ܟܠܗ ܟܬܒ̈ܐ. ܡܪܢ ܒܫܡܥܐ ܝܘܢ، ܒܝܠܦܐ ܝܘܢ ܡܢ secretary ܕܝܘܟ ܩܕ ܐܙܠܬ ܐܘܣܬܪܠܝܐ ܒܓܡܥܝܬܘܢ ܬܡܐ، ܘܬܡܐ ܦܪܨܘܦܐܝܬ ܠܐ ܒܬܠܝܦܘܢ، ܐܡܐ ܣܪܦ ܗܓܘܬ ܠܗ ܡܢ ܡܪܝ ܐܘ ܒܫܪܬ ܠܗ. ܐܢ ܒܣܣܐ ܝܠܗ ܐܘܦ ܐܢܐ ܐܬܢ، ܗܡ ܫܪܟܢ ܓܘ ܚܕܘܬܐ، ܗܡ ܐܡܐ ܣܪܦ ܫܪܝ ܣܒܒ ܒܣ ܡܠܬ ܦܘܪܦܣ ܠܗ ܒܕܐܗܐ ܩܨܬ. ܠܐ ܝܠܗ ܓܘܘܒܝ ܩܕܝܫܘܬܝ. ܝܘܡܐ ܐܚܪܝܐ ܕܐܬܘ ܓܘ ܐܝܪܘܦܠܢ ܐܙܠ ܒܩܪܝ ܠܗ. ܩܫܐ ܟܬܒܐ ܩܘܒܠܘܢ، ܐܡܝܪܗ ܟܣܝ. ܐܡܝܪܗ ܐܚܪܢܐ ܠܐ، ܠܐ ܐܬܘܬ. ܐܡܝܪܝ ܟܣܝ ܐܗܐ مسألة، ܒܣ ܐܗܐ ܡܠܬ ܗܕܟܐ ܚܫܚܬܐ ܝܠܗ، ܩܡܘ ܐܗܐ ܢܪܚܬܘܬܐ ܗܘܝܐ؟ ܐܡܝܪܗ ܠܐ ܩܫܐ، ܐܡܝܪܗ ܐܢܐ ܒܕܘܙܘܬܐ ܬܠܬܐ ܐܪܒܥܐ ܓܗ̈ܐ ܩܪܝܢ ܩܐ ܐܦܣܩܘܦܐ ܡܪܝ ܐܘܐ، ܘܟܠ ܗܕܟܐ، ܝܥܢܝ، ܡܘܚܫܒܐ ܝܠܗ ܩܐ ܕܝܝ ܩܕ ܟܠ ܡܢܕܝ ܒܬ ܦܪܩ ܠܗ. ܝܥܢܝ حتى ܡܪܝ ܓܝܘܪܓܝܣ ܫܟ ܥܒܕܐ ܝܠܗ ܩܕ ܐܦܣܩܘܦܐ ܕܘܙܘܬܐ ܐܫܟܪܐ ܐܡܝܪܐ ܝܠܗ ܩܕܝܫܘܬܐ ܩܬܝ، ܡܨܝܐ ܐܡܪ ܩܬܝ ܩܫܐ ܕܓܘܠܬ. ܠܐ ܝܠܗ ܐܝ ܕܘܙܘܬܐ. ܐܡܝܪܗ ܟܣܝ that's why ܐܘܦ ܐܢܐ ܒܬ ܐܡܪܢ ܩܐ ܕܝܘܟ. ܐܡܝܪܗ ܗܝܟ ܥܕܢܐ ܠܐ ܣܦܪܘܬ ܡܢ ܚܣܝܘܬܐ ܩܕ ܐܝ ܕܘܙܘܬܐ ܒܬ ܦܝܫܐ ܐܡܝܪܬܐ ܩܐ ܕܝܘܟ، ܟܬܪܐ ܒܬ ܫܪܐ. ܦܪܦܘܠܢ ܒܝܘܟ ܟܣܝ ܩܐ ܦܛܪܝܪܟܐ. ܐܢܬ ܬܡܐ ܐܟܕ ܫܐ، ܒܣ ܐܗܐ ܡܠܬ ܥܓܙܐ. ܡܘ ܒܥܝܬܘܢ ܡܢ ܐܗܐ ܡܬܘܕܬ؟ ܚܕ ܓܢܗܐ ܐܝܬܠܘܟܘܢ ܥܠܝ أصلاً ܓܘ ܥܕܬܐ ܠܐ ܝܘܢ، ܩܡ ܕܐܙܠܢ ܓܘ ܥܕܬܐ ܠܐ ܗܘܢ. ܐܡܪ ܩܫܐ، ܐܢܐ ܝܕܥܢ، ܡܪܕܚ ܡܘ ܗܡܙܡܢ ܒܘܬ ܕܝܘܟ، ܐܢܐ ܝܕܥܢ ܟܠܦܬܘܟ ܡܘ ܥܒܝܕܬ، ܡܘ ܦܠܝܚܬ، ܐܚܪܢܐ ܗܘܐ ܒܣܝܡܐ. ܕܠܐ ܝܘܚ ܚܫܝܩܐ ܚܕ ܓܘ ܐܡܐ ܓܘ ܕܗܘ ܐܝܩܪܐ ܡܘܬܝ ܠܗ ܡܪܝ ܓܝܘܪܓܝܣ ܥܠܝ، ܗܘ ܡܘܬܝ ܠܗ، ܐܝ ܡܢ ܚܘܒܗ ܡܢ ܐܝܩܪܗ ܝܠܗ. ܝܕܥܚ ܡܘܕܝ ܝܬ، ܥܠܢܐ ܟܠ ܝܕܥܝ ܠܘܟ، ܥܕܬܐ ܐܘܡܬܐ ܝܕܥܝ ܠܘܟ. ܐܗܐ ܓܗܐ ܠܐ ܒܬܠܝܦܘܢ ܗܡܙܡܢ ܡܢ ܡܪܝ ܐܘܐ، ܦܪܨܘܦܐܝܬ، ܘܐܢܐ ܝܕܥܢ ܐܚܪܢܐ ܟܣܠܝ ܫܩܠܬܐ ܕܦܬܐ ܠܝܬܢ، ܒܕܐܗܐ ܗܡܙܡܢ ܡܢ ܡܪܝ، ܟܣܠܝ ܫܩܠܬܐ ܕܦܬܐ ܠܝܬܢ، ܐܢܐ ܝܕܥܢ ܕܐܟܝ ܐܟܝ. ܘܡܢ ܬܡܐ ܡܢ ܐܣܛܪܠܝܐ ܒܩܪܢܘܟ ܡܕܥܪܢܘܟ. ܐܢܐ ܕܐܡܪܝ ܐܡܐ ܓܡܐ ܒܠܐ، ܐܗܐ ܓܗܐ ܡܪܝ ܓܝܘܪܓܝܣ ܒܫܪܐ ܝܠܗ ܩܨܬ. ܓܡܝܥ ܠܗ ܟܢܘܫܝܐ ܠܝܬܢ ܘܠܝܬܢ، ܐܢ ܐܢܫ̈ܐ ܕܝܢ ܚܙܝ ܠܗܘܢ ܩܕ ܚܕ ܓܘܘܒ ܠܝܬܢ، ܒܥܝ ܬܦܩܝ ܠܐ ܝܗܒܠ ܐܘܪܚܐ ܩܬܝ. ܟܢܘܫܝܐ ܦܪܩ ܠܗ ܘܠܝܬܢ ܓܘܘܒ. ܘܡܪܝ ܓܝܘܪܓܝܣ ܐܬܐ ܠܗ ܠܥܝܪܩ ܘܩܫܐ ܓܡܝܠ ܒܣܦܪܐ ܓܘܘܒ ܠܝܬܢ، ܠܐ ܚܕ ܥܠܢܐ ܝܗܒܠ ܓܘܘܒ ܩܬܝ، ܠܐ ܚܕ ܩܫܐ ܝܗܒܠ ܓܘܘܒ ܩܬܝ. ܐܬܐ ܠܗ ܠܝܘܪܘܦ، ܩܫܐ ܓܡܝܠ ܒܕܪ ܚܫܟܐ. ܡܘܚܫܒܬ ܗܪ ܐܝܐ ܦܝܫܠܗ، ܗܝܟ ܓܘܘܒ ܠܝܬܢ. ܗܠ ܚܪܬܐ ܐܚܪܢܐ ܠܦܘܬ ܕܐܗܐ ܟܬܒܐ ܫܕܪ ܟܬܒܐ ܩܬܝ، ܩܬܝ ܒܕܪܩ ܥܠܘ، ܐܝܢܐ ܦܠܘܛܝ ܝܠܗ، ܗܘ ܟܬܒܐ ܣܚܬܐ ܫܕܘܪܐ ܝܠܗ ܩܐ ܟܠ ܥܠܢܐ. ܐܢܐ ܒܩܪܢ ܩܐ ܡܪܝ ܐܒܪܣ ܩܕ ܡܕܥܝܢ ܩܐ ܡܪܝ ܓܝܘܪܓܝܣ ܕܘܙ ܦܠܛܝ ܡܪܝ ܐܘܐ ܡܢ ܥܕܬܐ، ܠܐ ܝܠܗ ܓܘܘܒܝ. ܡܪܝ ܓܝܘܪܓܝܣ ܠܐ ܓܘܘܒ ܠܗ. ܚܪܬܐ ܡܢ ܥܝܪܩ ܒܪܚܡܝܐ ܗܘܡܙܡ ܠܝ ܡܢܗ. ܐܡܝܪܗ ܗܐ، ܐܗܐ ܟܬܒܐ 10 ܝܘܡܢ̈ܐ ܓܘ ܡܪܝ ܓܝܘܪܓܝܣ ܕܦܠܛ ܩܫܐ ܓܡܝܠ. ܨܘܒ ܒܪܚܡܝܐ ܐܡܝܪܗ ܒܣ ܗܒܠܘܢ ܩܫܐ ܓܘܘܒ ܩܐ ܩܫܐ. ܟܡܐ ܓܗ̈ܐ ܓܘܪܒ ܠܢ ܒܝܕ ܠܫܢܐ، ܒܝܕ ܐܘܪܚܐ ܬܦܩܚ ܒܝܘܟ، ܐܢܐ ܟܕ ܫܐ، ܝܥܢܝ ܩܡ ܥܠܕܝܬܘܢ. ܒܕܘܙܘܬܐ ܩܡ ܥܠܕܝ ܠܗ ܩܐ ܐܢܫ̈ܐ، ܩܐ ܡܠܬ، ܩܐ ܥܕܬܐ، ܥܠܕܝ ܠܗܘܢ. ܘܥܕܬܐ ܓܪܓ ܠܐ ܥܠܕܝܐ ܩܐ ܐܢܫ̈ܐ. ܩܘܠܐ ܠܐ ܝܗܒܬ ܚܕ ܓܘ ܗܘ ܚܛܝܬܐ ܝܠܗ ܐܚܪ. ܡܫܝܚܐ ܠܐ ܝܠܗ ܐܬܝܐ ܩܕ ܥܠܕܐ ܡܢ ܕܟܘܣܝܬܐ. ܘܚܪܬܐ ܕܚܕ أكشن ܠܐ ܫܩܠ ܒܚܕ ܐܢܫܐ. أصلاً ܠܐ ܝܠܗ ܡܩܒܠ، أصلاً ܠܐ ܝܠܗ ܚܕ ܡܢܕܝ ܕܘܙ ܟܣ ܐܠܗܐ ܘܟܣ ܒܪܢܫܐ. ܟܠ ܕܐܟܝ ܗܘܝܐ، ܒܪܚܡܝܐ ܗܡܙܘܡ ܐܡܪ، ܗܪ ܠܐ ܗܘܝ ܠܗ ܗܡ ܐܡܪ ܒܣ ܚܕ ܟܡܝ ܚܕ ܩܠܐ ܣܟܪ ܐܡܪ، ܓܘ ܬܪܝ ܝܘܡܢ̈ܐ ܡܢ ܩܫܐ ܓܡܝܠ ܠܐ ܗܡܙܡ ܠܘܟܘܢ ܐܚܪܢܐ ܐܚܢܝ advantage ܫܩܠ ܠܘܟܘܢ ܐܢܐ استغلال ܥܒܕ ܠܘܟܘܢ ܒܝܗ. ܩܡ ܥܠܕܝܬܘܢ ܥܕܬܐ ܘܡܠܬ ܘܚܙܡܢ̈ܐ ܕܩܫܐ ܓܡܝܠ ܘܛܒܢ̈ܐ ܕܩܫܐ ܓܡܝܠ ܘܐܢ ܕܝܢܐ ܚܙܝܘ ܩܫܐ ܓܡܝܠ ܦܠܝܚܐ ܠܓܘ ܟܠ ܐܬܪܐ. ܟܠ ܗܕܟܐ ܩܡ ܬܚܬ ܢܝܚܐ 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 protest ܝܗܘܐ ܥܒܕܐ، ܟܠ ܩܡ ܫܠܫܠܝ ܠܢ ܟܘܣܝܬܐ ܒܫ ܟܠܗ ܡܘܬܝ ܠܗ. ܐܟܐ ܥܕܬܐ ܓܗܐ ܚܕ ܠܐ ܦܠܚܐ ܐܚܪܢܐ. ܠܐ ܗܘܝ ܠܗ 5 دقايق ܩܕܝܫܘܬܐ ܩܡ ܩܪܝ ܠܝ. ܐܡܪܐ ܩܬܝ ܩܫܐ، ܕܐܟܝ ܟܠܦܬ ܢܕܝ ܣܘܪ، ܐܚܪܢܐ ܐܢܫ̈ܐ ܕܒܝܬܐ ܒܣܝܡܐ. ܐܡܝܪܗ ܨܦܝܝ ܥܒܝܕܐ ܝܠܗ ܡܪܝ ܐܘܐ، ܨܦܝܝ ܟܬܒܐ ܟܬܝܒܘܟ ܝܠܗ. ܝܥܢܝ، ܐܡܝܪܝ ܗܝ ܟܣܝ، ܐܢܐ ܡܘܚܝ ܟܠܝ ܠܗ. ܐܡܝܪܗ ܐܚܪܢܐ ܚܘܫ ܟܣܠܗ. ܘܠܐ ܣܒܘܪ ܚܕ ܝܪܚܐ ܕܦܪܩܐ، ܗܪ ܚܘܫ ܡܢ ܩܕܡ ܥܐܕܐ، ܚܘܫ ܟܣܠܗ، ܟܠܗ ܕܘܢܝܐ ܕܝܕܥ ܠܘܟ، ܒܘܫ ܚܕܝܐ ܒܬ ܗܘܬ. ܐܡܝܪܝ ܟܣܝ ܐܝܢܐ ܟܡܐ ܓܗ̈ܐ ܐܢܐ ܡܢ ܚܘܪܕܩܢܐ، ܡܢ ܟܠܦܬܝ، ܡܢ ܚܢܝܡܝ، ܡܐ ܓܗ̈ܐ، ܗܡ ܡܢ ܐܡܝܪܝ ܟܣܝ ܐܚܪܢܐ ܐܢܐ ܒܪܟܟܝ ܕܘܢ ܐܡܪܝ ܠܗ ܡܬܝܢ ܒܪܝܟܐ. ܕܘܝܚ ܡܢܫܚܢ ܐܩܠܘܟ ܟܣܝ، ܐܝܕܘܟ، ܨܠܝܒܘܟ، ܐܢܐ ܘܚܢܝܡܝ ܡܘܚܫܚ ܠܗ ܐܠܢ ܕܐܙܠܚ ܟܣܠܗ ܘܙܠܢ. ܡܢ ܒܠܟܐ ܚܕ ܫܘܚܠܦܐ ܗܘܐ، ܫܥܪ ܒܕܗܝ ܪܚܡܢܘܬܐ ܕܐܟܝ ܒܪܘܢܐ ܬܘܒܪܘܟ ܩܐ ܓܢܢ. ܐܡܝܪܝ ܠܐ ܝܠܗ ܟܣܝ، ܠܐ ܝܠܗ ܗܘܝܬܐ. ܘܠܐ ܝܠܗ، ܝܥܢܝ ܗܡܫܐ ܐܢܐ ܡܢܕܝܢ̈ܐ ܥܒܝܕܐ ܝܠܗ ܒܪܝܫܝ. ܐܡܝܪܝ ܟܣܝ ܐܢܐ ܫܡܥܝܬ ܒܚܡܫܐ ܓܗ̈ܐ ܒܛܠܒܐ ܡܢܘܟܘܢ ܚܕ church court. ܐܢܐ ܐܚܟܝ ܒܥܝܢ ܡܪܝ ܓܝܘܪܓܝܣ ܐܡܪ ܩܫܐ ܣܦܘܪ، ܒܬ ܫܕܪܢ ܚܕ ܥܠܢܐ، ܐܗܐ ܩܨܬܘܟ ܒܬ ܫܪܝܚ ܠܗ. ܟܡܐ ܕܝܘܢ ܐܗܐ option ܦܬܚܘ ܩܐ ܩܕܝܫܘܬܐ ܕܡܪܝ ܓܝܘܪܓܝܣ ܨܠܝܒܐ ܦܛܪܝܪܟܐ ܐܠܗܐ ܢܛܪܗ. ܠܐ ܝܠܗ ܝܗܒܠ ܐܝܕܐ ܩܕ ܩܫܐ، okay. ܐܗܐ ܡܢܕܝ ܒܣ ܗܪ ܗܕܟܐ ܥܒܝܕܐ ܝܠܗ، ܒܣ ܣܦܘܪ ܐܢܐ ܟܘܪܟܐ. ܚܪܬܐ ܗܪ ܐܡܪܐ ܝܠܗ، ܚܘܫ. ܐܡܝܪܝ ܟܣܝ ܠܐ ܝܠܗ ܒܛܠܒܐ ܡܢܝ ܐܙܠ ܛܠܒ ܦܚܠܬܐ، ܣܒܒ ܛܠܝܒܐ ܐܡܝܪܗ ܒܣ ܡܘܕܝ. ܐܡܝܪܝ ܟܣܝ ܟܬܒܐ ܟܣܠܘܟ، ܟܬܒܐ ܕܡܪܝ ܐܘܐ ܟܣܠܘܟ ܐܡܝܪܗ. ܐܡܝܪܝ ܡܪܐ ܐܝ ܡܩܪܘܒܐ ܓܢܗ ܟܣ ܓܘܪܐ ܕܥܕܬܐ ܕܝܠܗ ܐܘܢ، ܘܛܠܒ ܪ̈ܚܡܐ ܕܐܠܗܐ، ܝܥܢܝ ܚܢܢ، ܘܥܒܕ ܬܝܒܘܬܐ، ܘܚܪܬܐ ܥܒܕ admit، اعتراف، ܩܕ ܟܠ ܐܢ ܡܢܕܝܢ̈ܐ ܝܘܢ ܐܢܐ، ܚܢܢ ܨܝܪ ܚܢܢ ܚܪܓܝ، ܩܕ ܟܠ ܐܢܐ ܒܥܝܐ، ܐܢ ܡܢܕܝܢ̈ܐ ܟܠ ܐܢܐ ܥܒܝܕܢ. ܐܡܝܪܝ ܟܣܝ ܗܕܟܐ ܡܢܕܝ. ܗܕܟܐ ܡܘ ܒܬ ܥܒܕ ܚܘܫ ܥܒܕ ܠܗ. ܟܣܝ ܡܐ ܟܠ ܠܐ ܚܕ. ܥܒܕܢ ܠܥܝܢܝ ܐܝܢܐ ܚܪܬܐ ܡܘ ܒܬ، لأن 9 ܫܢ̈ܐ ܥܒܕܢ ܘܐܫܬܐ ܚܪܬܐ 10,000 ܓܗ̈ܐ ܡܚܕ ܥܒܝܕܘܢ. ܡܘ ܡܛܝ ܠܗ ܠܐ ܦܝܫ ܡܚܝܐ. ܘܡܚܝܬܝ ܦܝܫܠܗ ܐܫܟܪܐ ܚܕ ܟܗܢܐ ܒܒܐ ܕܝܠ̈ܐ ܙܥܘܪ̈ܐ، ܒܒܐ ܕܡܪܥܝܬܐ، ܝܕܥܝܬܘܢ ܨܦܝܝ ܒܠܕ ܝܬܘܢ. ܐܢ ܒܘܫ ܕܐܗܐ ܗܕܟܐ ܥܒܕܝܬܘܢ، ܒܣ ܒܘܫ ܚܕ ܐܢܫܐ ܕܠܝܬܘܢ ܪܒܐ ܒܠܕ ܝܘܡ ܕܐܟܝ ܒܥܒܕܝܬܘܢ؟ ܟܡ ܝܠܗ ܗܪ ܐܗܐ ܡܢܕܝ ܡܠܐ ܪܓܒ ܕܘܙܘܬܐ. ܝܥܢܝ ܩܕ ܐܦܣܩܘܦܐ ܝܠܗ ܦܝܫܐ ܝܢܐ ܕܝܢܐ ܗܕܡ̈ܐ ܕܡܪܥܝܬܐ ܕܡܪܝ ܓܝܘܪܓܝܣ، ܩܕ ܐܘܐ ܐܦܣܩܘܦܐ ܝܠܗ، ܐܘܐ ܩܫܐ ܝܠܗ، ܐܘܐ ܕܘܙ ܝܠܗ. ܥܙܝܙܝ، ܩܐ ܠܐ ܝܠܗ ܕܘܙ ܐܗܐ. ܚܛܝܬܐ ܙܠܘܡܝܐ ܐܢ ܚܕ ܦܛܪܝܪܟܐ ܥܒܕ ܠܗ، ܚܕ ܐܦܣܩܘܦܐ، ܚܕ ܩܫܐ، ܗܘ ܐܢܫܐ ܚܘܬ ܕܝܢܐ ܝܠܗ، ܚܘܬ ܬܢܒܠܐ ܝܠܗ، ܚܘܬ ܓܢܗܐ ܝܠܗ. ܠܐ ܝܠܗ ܡܥܢܝܐ ܐܦܣܩܘܦܐ، ܐܚܪܢܐ ܐܢܐ ܡܢܕܝ ܟܠܗ ܥܒܝܕܐ ܝܠܗ ܣܒܒ ܐܦܣܩܘܦܐ ܝܠܗ، ܩܫܐ ܓܡܝܠ ܓܠܛܐ ܝܠܗ، ܩܫܐ ܓܡܝܠ ܠܐ ܝܠܗ ܨܦܝܝ، ܓܪܓ ܥܘܡܪܗ ܠܐ ܐܙܠܝܬܘܢ، ܘܐܢܝ ܟܬܠܐ ܕܝܢܐ ܫܕܘܪ̈ܝܐ ܒܣܝܡ̈ܐ، ܠܝܬ ܚܕ ܐܘܪܚܐ، ܐܗܐ ܡܪܥܝܬܐ ܠܐ ܓܪܒ ܡܚܝ ܠܗܘܢ. ܩܫܐ ܠܐ ܓܪܒ ܡܚܝ ܠܗܘܢ. ܟܬܒܐ ܕܝܠܗ ܦܠܘܛܐ ܡܪܝ ܐܘܐ ܒܟܬܒܐ ܝܠܗ ܩܕ ܐܢܐ threaten ܥܒܝܕܢ ܩܐ ܥܕܬܐ، ܩܐ ܦܛܪܝܪܟܐ، تهديد ܒܟܬܒܐ ܝܠܗ ܓܪܫܘܢܝ، تهديد، threaten، ܬܠܬܐ ܐܪܒܥܐ ܓܗ̈ܐ ܕܐܟܝ ܕܐܡܪܐ ܝܠܗ، تهديد ܥܒܕܐ ܝܠܗ ܩܫܐ ܓܡܝܠ ܩܐ ܦܛܪܝܪܟܐ ܘܟܠܗ ܥܠܢܐ ܐܘܢ ܕܣܬ ܕܝܠܗ ܥܡܗ. ܐܗܐ ܟܬܒܐ ܡܬܒ ܠܗ ܓܘ ܡܓܠܬܐ ܕܡܪܥܝܬܐ ܕܥܘܡܪܐ ܕܡܪܝ ܐܕܝ، ܓܘ ܚܕ ܣܦܪ ܙܒܢܐ. ܦܐܬܐ ܩܕܡܝܬܐ ܗܕܟܐ ܫܦܝܪܬܐ، ܐܝ ܣܦܪ ܙܒܢܐ ܐܚܪܢܐ ܒܥܕܢܐ ܕܝܗ ܝܢܐ ܫܡܗ ܣܘܪܐ، ܣܘܪܐ ܡܬܒܢ ܗܘܐ، ܐܕܝܐ ܐܚܪܢܐ ܡܬܒܢ ܗܘܐ ܚܕ ܫܡܐ ܐܚܪܢܐ، ܠܐ ܡܬܚܪܐ. ܫܟܠܐ ܨܠܝܒܐ، ܘܚܕ ܫܟܠܐ ܕܚܣܝܘܬܐ ܕܩܫܐ ܐܦܪܝܡ، ܩܫܐ ܓܢ، ܠܡܕ ܐܘ ܓܒܐ ܐܚܪܢܐ ܨܠܝܒܐ، ܒܘܪ̈ܟܬܐ. ܐܢܫ̈ܐ ܕܝܢܐ ܒܟܬܢܐ ܓܘ ܕܐܢܝ ܒܙܪ̈ܐ ܕܐܬܘܪ̈ܝܐ ܒܫܩܠܐ ܚܝܪ̈ܐ ܡܢܕܝ ܒܙܒܢܐ ܝܢܐ، ܘܙܐ ܐܢ ܡܓܠܬܐ ܕܚܕ ܣܘܩܠܬܐ ܒܘܩܠܬܐ. ܒܫܩܠܐ ܝܢܐ ܒܚܫܐ ܝܢܐ ܪܬܚܘܢܐ، ܟܬܒܐ، ܩܫܐ ܓܡܝܠ، ܝܥܢܝ ܦܝܫ ܠܗ ܒܕܐܗܐ ܐܘܪܚܐ ܦܠܛܐ ܠܐ ܝܠܗ ܐܚܪܢܐ، ܒܣܒܒ تهديد ܥܒܝܕܐ ܝܠܗ ܩܐ ܥܠܢ. ܐܢܐ ܐܚܪ ܒܥܝܢ ܚܙܢ، ܐܢ ܚܕ ܐܠܦ ܓܘ ܚܕ ܕܘܟܬܐ ܐܝܬܢ تهديد ܡܢ ܢܦܠܛܐ، ܟܠ ܐܚܘܠ ܕܝܢ ܥܒܝܪܐ ܓܘ، ܐܚܬܘܢ ܝܬܘܢ ܕܘܙ. ܐܢ ܚܕ ܬܠܝܦܘܢ ܩܐ ܚܕ ܐܦܣܩܘܦܐ، ܩܐ ܚܕ ܥܠܢܐ، ܘܗܠ ܗܕܝܐ ܕܝܘܢ ܓܘ ܫܩܠܬܐ ܡܢܗ، ܐܝܬ تهديد ܫܒܘܩ ܡܢ ܐܝܩܪܐ ܒܝܠܝ ܘܒܝܠܗ، ܝܘܢ ܝܬܘܢ ܕܘܙ. ܐܝܢܐ ܩܕ ܟܠܗ ܗܕܡ̈ܐ ܫܠܡܝ، ܝܐ ܪܒ ܐܡܘܕ ܚܝܠܐ ܐܝܬ ܠܗ ܐܦܣܩܘܦܐ، ܩܕ ܟܠܗ ܟܢܘܫܝܐ ܠܐ ܐܬܐ ܡܛܐ ܒܚܘܪܐ ܕܚܕ ܟܗܢܐ، ܚܕ ܗܕܡ̈ܐ ܕܥܕܬܐ، ܐܗܐ ܟܬܪܐ ܫܪܝ ܠܗ. ܒܣ ܐܢܐ ܒܘܩܪܝ ܡܢ ܥܠܢܐ ܟܠܗ ܐܗܐ ܝܠܗ ܕܘܙܬܐ. ܥܓܘܒܢ ܝܥܢܝ. ܩܐ ܒܘܬ ܕܐܗܐ، ܡܝܩܪܐ ܢܝܢܘܣ، ܝܥܢܝ، ܐܚܟܝ ܒܕܘܙܬܐ ܚܕ ܡܢܕܝ ܒܥܝܢ ܩܪܢ ܠܟ ܟܡܐ ܓܗ̈ܐ ܒܬܢܐ، ܣܒܒ ܓܘ ܠܘܩܐ ܩܦܠܐܘܢ 6، ܓܪܓܐ ܕ27، ܠܐ ܕܝܢܝܬܘܢ ܕܠܐ ܦܝܫܝܬܘܢ ܕܝܢܐ. ܠܐ ܕܒܩܝܬܘܢ ܓܢܗܐ ܕܐܢܫ̈ܐ ܕܠܐ ܦܝܫܝ ܕܒܝܩܐ ܓܢܗܘܟܘܢ. ܦܚܠܘܢ ܒܬ ܦܝܫܝܬܘܢ ܦܘܚܠܐ. ܗܪ ܒܗܝ ܥܕܢܐ ܠܘܩܐ ܩܦܠܐܘܢ 16 ܓܪܓܐ ܕ، ܩܦܠܐܘܢ 16، ܩܦܠܐܘܢ 17 ܓܪܓܐ ܕ34. ܗܘܝܡܘܢ ܗܫܝܪ، ܐܢ ܚܛܐ ܐܚܘܢܘܟ ܥܠܘܟ ܡܢܚܣ ܠܗ، ܘܐܢ ܬܘܒ ܠܗ ܦܚܠ ܠܗ. ܐܢ ܫܒܥܐ ܓܗ̈ܐ ܒܝܘܡܐ ܚܛܐ ܥܠܘܟ، ܘܫܒܥܐ ܓܗ̈ܐ ܒܝܘܡܐ ܕܥܪ ܠܟܣܠܘܟ ܐܡܪ ܬܘܒܐ ܝܘܢ، ܦܚܠ ܠܗ. ܝܐ ܪܒ، ܐܢܐ ܗܢܐ ܗܡܙܡ ܟܬܒܐ ܩܕܝܫܐ، ܐܝܟ 700 ܓܗ̈ܐ ܐܢܐ ܐܢܫ̈ܐ، ܐܗܐ ܡܠܬ ܐܢܐ ܛܠܒ ܠܢ. ܗܪ ܚܕ ܓܗܐ ܒܢ ܛܠܒ ܦܘܚܠܢ، ܐܚܪܢܐ ܡܫܝܚܐ ܡܢܕܝ ܐܡܪܐ ܝܠܗ، ܒܣ ܡܫܝܚܐ ܥܠܘܠ ܝܠܗ. ܡܐ ܒܥܝ ܥܒܕ ܠܗ. ܘܐܚܪܢܐ ܠܐ، ܝܥܢܝ، ܡܫܚܘܕܐ ܝܢܐ ܗܕܟܐ. ܐܝܢܐ ܠܐ ܡܢܫܬ ܐܢ ܩܕ ܪܒܝ ܦܠܝܛ ܠܢ ܕܐ ܡܢ ܣܘܪܓܕܐ ܚܕܬܐ، ܚܫ ܠܢ ܠܥܕܬܐ ܥܬܝܩܬܐ ܕܡܕܢܚܐ، أصل ܥܕܬܐ ܕܐܒܗ̈ܬܢ، ܩܕ ܐܚܢܢ ܒܝܕܥܝܐ ܝܘܚ أصلا، ܐܗܐ ܥܕܬܐ ܝܠܗ ܩܕ ܐܕܝܐ ܐܚܢܢ ܓܘܗ ܝܘܚ. ܦܝܫܠܗ ܬܘܢܝܬܐ ܓܘ Larsa Hall، ܒܦܘܩܕܢܘܬܐ ܕܓܢܗ ܐܦܣܩܘܦܐ، ܩܕ ܕܫܡܢ ܓܘܢܝܐ ܩܐ ܕܝܢ ܒܚܝܠܐ. ܝܥܢܝ ܩܐ ܕܝܢ ܕܫܡܢ ܩܪܝ ܠܗ. ܝܥܢܝ ܐܚܢܢ ܚܕ ܕܡܐ، ܚܕ ܒܣܪܐ ܝܘܚ ܕܫܡܢ. ܐܕܝܐ ܟܘܢ ܬܚܡܢܬܐ ܕܝܝ ܡܢ ܬܚܡܢܬܘܟ ܠܐ ܝܠܗ ܕܘܙ، ܚܕ، ܐܝ ܕܫܡܢ ܗܘܝܚ. ܐܝܐ ܠܐ ܝܠܗ ܫܦܝܪܬܐ ܩܕ ܚܕ ܐܒܘܢܐ ܕܫܡܢ ܩܪܝ ܠܗ. ܐܕܝܐ، ܗܪ ܓܘ ܕܗܘ ܪܙܐ video ܐܝܬܢ، ܐܢܐ ܠܐ ܝܘܢ ܒܐܡܪܐ، ܓܢܗ ܐܦܣܩܘܦܐ ܒܐܡܪܐ ܝܠܗ. ܐܚܢܢ ܓܘ ܚܕ ܕܢܐ ܥܘܡܪܐ ܓܘ ܬܘܪܠܟ، ܟܘܕܚ ܗܘܐ ܒܚܠܛܐ، ܒܚܠܛܐ ܗܪ ܓܘ ܕܐܗܐ ܡܟܪܙܬܐ ܕܐܗܐ، ܒܐܡܪܐ ܝܠܗ ܓܘ ܐܬܘܪ، ܠܐ ܡܫܬܐܣܬ ܒܚܠܛܐ. ܩܫܐ. ܒܐܡܪܐ ܝܠܗ ܩܕ، مثلا ܩܫܐ ܦܠܝܛ ܠܗ، ܕܫܡܢ ܒܚܫܒܬܝ ܩܕ ܦܠܝܛ ܠܗ ܡܢ، ܠܐ، ܓܘ ܟܬܒܐ ܕܡܪܝ ܣܪܓܝܣ. ܗܘܢ ܚܕ ܟܬܒܐ ܐܚܪܬܐ ܒܟܬܒܐ ܝܠܗ ܟܬܒܐ. ܡܪܝ ܣܪܓܝܣ ܐܝܡܢ ܒܟܬܒܐ ܒܐܬܝܐ ܝܠܗ ܩܐ ܦܬܚܬܐ ܕܥܘܡܪܐ ܕܡܪܝ ܓܝܘܪܓܝܣ. ܒܪ ܒܙܒܢܐ ܥܘܡܪܐ ܕܡܪܝ ܓܝܘܪܓܝܣ ܐܚܪܢܐ ܡܚܬ ܚܕ ܠܩܡ ܚܫ ܠܝ. ܬܡܐ ܚܣܝܘܬܐ ܕܡܪܝ ܐܘܐ، ܡܐܝ 1 ܒܝܘ 2018، ܫܕܘܪܐ ܟܬܒܐ ܩܐ ܦܛܪܝܪܟܐ ܐܣܚܕܐ ܩܐ ܟܠܗ ܥܠܢ̈ܐ. ܡܢܗ ܩܕܝܡܐܝܬ ܒܥܝܢ ܐܗܐ ܟܬܒܐ ܝܠܗ ܟܣܠܝ. ܒܐܡܪܐ ܝܠܗ ܩܕ ܩܐ ܡܪܝ ܓܝܘܪܓܝܣ، ܩܕ ܡܪܝ ܣܪܓܝܣ، ܡܢ 1 ܒJune ܝܪܚܐ 1 ܒܝܪܚܐ ܕ6، ܐܚܪܢܐ ܐܢܐ ܗܩܘ ܡܟܠܘܝܐ ܝܘܢ، ܘܣܒܒ ܝܠܗ ܩܕ ܪܒܐ ܫܡܢ̈ܐ ܚܪܒܐ ܒܩܪܝܐ ܝܠܗ ܩܐ ܕܝ ܡܪܝ ܐܘܐ ܓܘ ܟܬܒܐ ܘܫܕܪܚ ܟܠ، ܩܕ ܕܐܟܝ ܚܫ ܠܗ ܡܢ ܦܠܢ ܓܡܝܠ ܘܪܕܐ، ܐܚܪܢܐ ܫܡܢ̈ܐ ܐܨܠܐ ܡܕܟܘܪܐ ܗܘܐ ܒܣܝܡܐ. ܐܝܢܐ ܐܢܐ ܩܐ ܕܝܝ ܝܘܬ ܐܦܣܩܘܦܐ ܝܘܬ ܟܣܝ ܘܐܝܬ ܠܝ ܐܝܩܪܐ ܩܐ ܕܪܘܟ ܗܠ ܡܝܬܢ ܕܐ. ܫܡܢ̈ܐ ܪܒܐ ܒܪܘܙܐ ܡܦܠܘܚܐ ܝܠܗ، ܒܐܡܪܐ ܩܕ ܚܝܫܐ ܝܠܗ ܫܘܪܟܐ ܡܢ ܕܐܗܐ ܓܡܝܠ ܘܪܕܐ، ܩܕ ܐܗܐ ܝܠܗ ܡܪܘܕܐ ܘܝܠܗ ܚܒܪ̈ܢܐ ܓܘܟܝ ܓܘܪ̈ܐ، ܘܐܣܚܬܐ ܩܐ ܟܠܗ ܩܡ ܦܬ ܟܠܗ ܥܠܢ̈ܐ، ܘܒܦܬܚܬܐ ܕܥܘܡܪܐ، ܩܐ ܒܘܬ ܕܐܗܐ ܐܚܪܢܐ، ܩܕ ܐܗܐ ܩܫܐ ܦܠܝܛܐ ܝܠܗ ܡܢ ܥܕܬܐ ܐܨܠܝܬܐ ܕܐܬܘܪ̈ܝܐ، ܘܛܒܝܥܐ ܝܠܗ ܚܕ ܦܐܘܐ ܥܠܘܗ ܒܫܡܐ ܥܕܬܐ ܕܡܕܢܚܐ، ܝܥܢܝ ܥܬܝܩܬܐ، ܘܐܫ ܥܕܬܐ ܕܡܕܢܚܐ ܥܬܝܩܬܐ ܕܐܗܐ ܟܠܦܬܐ ܝܠܗ ܡܢ ܥܕܬܐ ܕܐܒܗ̈ܬܢ، 25 ܒܝܪܚܐ ܣܘܪܓܕܐ ܚܕܬܐ، ܫܢܬܐ ܕ68، 68. ܝܥܢܝ ܨܦܝܝ، ܐܢܐ ܦܠܛܐ ܡܢ ܕܐܟܝ ܒܚܫܒܢ ܚܕܐ ܥܕܬܐ ܦܝܫܬܐ ܝܠܗ، ܝܥܢܝ ܐܚܢܢ ܝܘܚ ܥܕܬܐ ܥܬܝܩܬܐ ܝܠܗ ܚܕܐ ܥܕܬܐ ܦܐܘܐ ܘܦܠܝܛܐ ܝܘܚ ܡܢ ܐܨܠܐ ܥܩܪܐ. ܣܘܪܓܕܐ ܥܙܝܙܝ، ܣܘܪܓܕܐ ܐܚܢܢ 64 ܟܠܢ ܥܕܬܐ ܝܘܚ ܚܕ ܣܘܪܓܕܐ. ܡܬܡܐ ܫܘܚܠܦ ܠܗ ܐܚܪܢܐ ܐܗܐ مسألة ܘܠܐ ܒܥܝܚ ܐܘܪܚ ܓܘܗ. ܚܪܬܐ ܩܐ ܡܪܝ ܣܪܓܝܣ ܐܝܟ ܚܕ ܐܦܣܩܘܦܐ ܢܙܝܪܐ، ܡܘܕܝ ܝܢܐ ܩܕ ܒܟܠ ܐܘܪܚܐ ܕܗܘܚ ܡܓܒ ܐܙܠ ܒܪܟ ܛܠܒ ܦܚܠܬܐ، ܩܕ ܐܚܪܢܐ ܡܕܥܘܪܐ ܝܢܐ ܫܘܠܗ، ܩܕ ܩܘܠܐ ܝܗܒܠܗ، ܩܕ ܐܚܪܢܐ ܠܐ ܐܬܐ، ܠܐ ܥܒܪ ܕܘܟܬܐ ܕܥܘܡܪܐ ܕܝܢ، ܠܐ ܩܪܒܢ ܚܕܪܐ ܕܥܘܡܪܐ، ܒܐܢܝ ܐܘܪ̈ܚܬܐ. ܩܕ ܡܐܫܘ ܫܩܠ ܠܗ. ܡܐܫܘ ܐܚܪܢܐ ܩܕ ܡܕܥܪܝ ܠܗ، ܫܒܘܩ ܡܢ ܕܐܗܐ. ܚܕ ܩܫܐ ܕܢܝܐܝܠ ܐܘܫܥܢܐ، ܣܘܪܝܐ ܚܕ ܐܢܫܐ ܗܘܐ ܠܗ ܒܫܝܢܐ. ܐܘܦ ܩܐ ܕܝܗ ܒܚܫܐ ܝܢܐ ܚܕܟܡܐ ܐܢܫ̈ܐ ܩܡ ܛܠܒ ܡܪܐ ܕܝܗ. ܒܦܘܩܕܢܐ ܕܥܕܬܐ، ܐܘܦ ܩܐ ܕܐܗܐ ܚܒܪܐ ܠܐ ܒܣܝܡܐ ܡܫܡܘܥ، ܕܐܟܝ ܚܫܬ ܟܣ ܩܫܐ ܘܓܘܡܪ ܩܫܐ، ܐܗܐ ܩܐ ܕܝܝ ܝܠܗ ܒܒܐ ܒܡܥܢܝܐ ܕܚܒܪܐ، ܝܥܢܝ ܒܟܠ ܚܕ ܡܥܢܝܐ ܕܚܒܪܐ ܡܢ ܣܘܪܝܐ. ܚܒܪ̈ܢܐ ܠܐ ܒܣܝܡ̈ܐ ܩܐ ܕܐܗܐ ܡܫܡܘܥܐ ܝܢܐ، ܐܘܦ ܡܣܟܢ̈ܐ ܡܒܪܘܙܐ ܝܢܐ، ܫܒܘܩ ܐܢܝ ܝܐܒܐ ܝܢܐ ܟܗܢ̈ܐ. ܚܕ ܓܘܢܩܐ ܫܡܗ ܪܘܣܬܡ. ܒܐܙܠܐ ܝܠܗ ܓܘ ܥܘܡܪܐ ܕܡܪܝ ܓܝܘܪܓܝܣ ܟܣ ܩܫܐ ܐܘܫܥܢܐ، ܡܪܝ ܐܘܐ ܕܠܗ ܪܙܐ. ܒܟܠܐ ܠܗ ܓܘ ܫܩܠ ܩܘܪܒܢܐ، ܡܪܝ ܐܘܐ ܠܐ ܝܠܗ ܝܗܒܠ ܩܘܪܒܢܐ. ܡܟܠܘܝܐ ܝܠܗ، ܐܘܦ ܗܘܐ ܠܗ ܕܘܪܫܐ between ܬܪܘܢܬܐ. ܚܪܬܐ ܐܚܪܢܐ ܡܩܘܝܐ ܝܠܗ ܦܬܗ ܒܫܩܠܐ ܝܠܗ ܩܘܪܒܢܐ. ܚܪܬܐ ܦܝܫܐ ܝܠܗ ܡܘܣܩܐ ܠܥܠ. ܐܡܝܪܗ ܚܕܟܡܐ ܩܡ ܩܪܝ ܠܗ ܐܚܪܢܐ ܚܪܬܐ ܪܘܣܬܡ، ܐܡܝܪܗ ܬܡܐ ܐܬܐ ܠܗܘܢ ܚܕܟܡܐ ܝܠ̈ܐ، ܚܕ ܙܡܪܐ ܪܒܐ ܒܣܝܡܐ ܪܘܩܬܝ. ܩܡ ܬܪܬܪܝ ܠܝ ܡܢ ܬܡܐ. ܩܕ ܩܡܘ، ܝܥܢܝ ܟܠܝܬܐ ܡܚܙܘܬܐ ܐܝܟܐ ܝܘܬ. ܝܐ ܒܕܝ ܚܕ ܐܢܫܐ ܒܥܝ ܫܩܠ ܩܘܪܒܢܐ ܠܐܟܐ ܠܐܟܐ. ܟܠܢ ܐܬܘܪ̈ܝܐ، ܟܠܢ ܝܘܚ ܡܫܝܚܝ̈ܐ، ܟܠܢ ܝܘܚ ܚܕ ܕܡܐ. ܩܡܘ ܬܦܘܬ؟ ܩܡܘ ܚܕ ܐܢܫܐ ܡܨܐ ܐܟܐ ܐܙܠ ܠܐܟܐ ܠܐ ܐܙܠ؟ ܝܐ، ܕܘܙ ܝܠܗ. ܐܝܢܐ ܒܬܪ ܕܐܢܝ ܩܨܬ̈ܐ ܩܕ ܗܘܐ ܠܗܘܢ ܡܝܩܪܐ ܢܝܢܘܣ، ܐܚܢܢ ܩܕ ܚܫ ܠܢ ܓܘ ܕܗܘ ܥܘܡܪܐ ܐܚܪܢܐ ܩܕ ܨܠܘܬܐ ܥܒܕܚ، ܝܥܢܝ ܪܙܐ ܥܒܕܚ ܗܘܐ. ܓܘ ܕܐܗܐ ܗܡܙܡܬܗ ܐܦܣܩܘܦܐ ܒܐܡܪܐ ܝܠܗ، ܩܫܐ ܕܗܝ ܡܪܥܝܬܐ ܩܐ ܕܝܝ ܩܪܝܐ ܝܠܗ، ܘܐܡܝܪܐ ܝܠܗ ܡܚܠܝܬܐ ܐܚܪܢܐ ܥܘܡܪܐ ܠܐ ܝܗܒܢ ܩܐ ܩܫܐ ܓܡܝܠ، ܐܚܪܢܐ ܠܐܟܐ ܪܙܐ ܠܝܬ ܠܝ. ܐܕܝܐ ܐܗܐ ܗܡܙܡܬܐ ܐܦܣܩܘܦܐ ܥܒܕܐ ܝܠܗ، ܘܐܢܐ live ܕܘܢ video ܡܬܝ ܗܪ ܡܢ ܕܗܘ ܥܘܡܪܐ، ܘܩܫܐ ܓܡܝܠ ܕܘܠܗ ܪܙܐ ܥܒܕܐ ܓܘ ܕܗܘ ܥܘܡܪܐ. ܒܬܪ ܟܡܐ ܬܪܝ ܝܠ̈ܐ ܩܐ ܕܝܝ ܩܪܝ ܠܗܘܢ، ܐܡܝܪܗܘܢ ܐܬܘܪ ܚܕ ܡܢܕܝ ܫܡܥܝ ܕܘܙ ܝܠܗ، ܐܝܟܐ ܪܙܐ ܗܘܝܬܘܢ؟ ܐܡܝܪܝ live ܠܐ ܐܚܬܘܟܘܢ ܓܢܘܟܘܢ like، love ܡܚܝܬܘܢ، comment ܡܘܬܝܬܘܢ. ܐܡܝܪܝ ܗܪ ܗܘ ܥܘܡܪܐ ܝܠܗ. ܐܡܝܪܗ ܗܕܟܐ ܐܡܝܪܗ. ܐܢܐ anyway ܡܢ ܩܫܐ ܕܗܘ ܥܘܡܪܐ ܒܘܩܪܝ، ܐܡܝܪܝ ܚܕ ܩܨܬ ܗܘܝܬܐ ܝܠܗ، ܩܪܝܐ ܕܡܚܠܝܬܐ. ܐܡܝܪܗ ܠܐ، ܐܡܝܪܗ ܩܨܬ ܡܘ ܝܠܗ ܗܘܝܬܐ؟ ܐܡܝܪܗ ܩܫܐ ܓܢܪ ܩܐ ܕܝܝ ܩܪܝܐ ܝܠܗ. ܐܡܝܪܗ ܠܗ ܦܘܩܕܢܐ ܝܗܒܐ ܝܠܗ ܐܒܘܢܐ ܩܕ ܐܚܪܢܐ ܥܘܡܪܐ ܩܐ ܓܡܝܠ ܠܐ ܝܗܒܬ. ܩܕ ܐܡܝܪܗ ܐܗܐ ܡܢܕܝ ܓܘܘܒ ܕܓܢܗ ܝܗܒܐ ܝܠܗ ܩܬܗ، ܓܘܫܝ ܡܘܬܒܐ ܝܠܗ. ܚܪܬܐ ܐܗܐ ܩܫܐ ܬܘܚܡܢܐ ܝܠܗ، ܐܡܝܪܗ ܠܗ ܫܒܘܩ ܡܢ ܟܘܪܐܦܣܩܘܦܐ ܒܩܪܢ، ܚܙܢ ܩܨܬ ܡܘ ܝܠܗ، ܒܠܟܐ ܕܐܗܐ ܩܫܐ ܩܘܕܫ ܓܢܗ ܩܪܝܐ ܝܠܗ. ܩܪܝܐ ܝܠܗ ܩܐ ܟܘܪܐܦܣܩܘܦܐ، ܩܫܐ ܐܘܫܥܢܐ، ܐܡܝܪܗ ܠܗ ܩܕ ܚܕ ܩܨܬ ܝܠܗ، ܐܡܝܪܗ ܠܐ ܡܕܥ. ܫܒܘܩ ܐܢܐ ܩܪܢ ܩܐ ܐܒܘܢܐ، ܐܒܘܢܐ ܚܙܢ ܡܘ ܒܬܢܐ. ܐܡܪܐ ܒܬܪ ܚܕܟܡܐ ܐܒܘܢܐ ܩܪܝܐ ܝܠܗ ܩܐ ܕܝܝ، ܐܡܝܪܗ ܠܗ ܩܕ ܐܗܐ ܥܘܡܪܐ ܐܢܐ ܦܘܩܕܢܐ ܝܗܒܢ ܐܚܪܢܐ ܩܐ ܩܫܐ ܓܡܝܠ ܠܐ ܝܗܒܬ. ܕܝܪܐ ܐܡܝܪܗ ܠܗ ܩܕ ܚܕ ܒܘܩܪܐ ܐܝܬ ܠܝ ܡܢܘܟ، ܡܘ ܝܠܗ؟ ܐܡܝܪܗ ܟܡܐ ܙܐ ܩܐ ܕܝܝ ܬܢܐ ܩܫܐ ܓܡܝܠ ܡܘ ܥܒܝܕܐ ܝܠܗ ܩܕ ܐܬܢ ܚܕ ܚܒܪܐ؟ ܐܕܝܐ ܐܚܪܢܐ ܠܐ ܝܠܗ ܩܫܐ ܕܝܘܟܘܢ ܝܠܗ، ܣܘܪܓܕܐ ܐܬܝ ܐܚܪܢܐ ܪܘܫܡܐ ܕܩܘܒܠܘܢܐ، ܘܪܩܐ ܕܐܢܐ ܚܙܝܘܢ ܩܕ ܩܘܒܠܘܢܐ. ܕܝܪܘ ܐܡܝܪܐ ܝܠܗ ܩܕ ܙܢܝܬܐ ܥܒܝܕܐ ܝܠܗ، ܓܢܝܬܐ ܥܒܝܕܐ ܝܠܗ، ܚܕ ܚܛܝܬܐ ܓܘܪܬܐ ܥܒܝܕܐ ܝܠܗ ܩܕ ܚܕܟܐ ܚܪܒܐ ܒܪܘܬ. ܐܡܝܪܗ ܠܐ، ܚܣ ܠܝ، ܚܣ ܠܝ، ܗܝܟ ܚܕ ܡܢ ܫܘܠܢ̈ܐ ܠܐ ܝܠܗ ܥܒܝܕܐ. ܐܡܝܪܗ ܒܣ ܡܘܕܝ ܝܠܗ ܥܒܝܕܐ ܚܕܟܐ ܒܪܘܬ؟ ܐܡܝܪܗ ܠܐ ܝܠܗ ܡܘܫܡܥܐ. ܐܡܝܪܐ ܝܠܗ ܒܣ ܐܢ ܐܚܟܝ ܒܬ ܚܛܪ ܕܐܗܐ ܝܠܗ، ܐܢܐ ܩܫܐ ܓܡܝܠ ܗܝܟ ܥܕܢܬܐ ܡܢ ܕܐܗܐ ܥܘܡܪܐ ܠܐ ܦܠܛܢ، ܩܫܐ ܓܡܝܠ ܟܐ ܡܨ ܪܙܐ ܥܒܕ. ܐܕܝܐ، ܐܗܐ ܚܒܪܐ ܦܝܫܐ ܝܠܗ ܬܘܢܝܐ ܓܘ ܩܢܟܐ ܒܘܬ ܩܫܐ ܓܡܝܠ، ܩܕ ܠܐ ܝܠܗ ܥܒܝܕܐ ܕܘܙ. ܗܘ ܩܫܐ ܗܝܟ ܥܕܢܬܐ ܠܐ ܝܠܗ ܩܪܝܐ ܩܐ ܐܦܣܩܘܦܐ، ܘܗܝܟ ܥܕܢܬܐ ܡܢ ܐܦܣܩܘܦܐ ܡܚܠܬܐ ܠܐ ܝܠܗ ܛܠܝܒܐ. ܐܚܢܢ ܬܠܬܐ ܝܪ̈ܚܐ ܦܠܓܐ ܓܘ ܥܘܡܪܗ ܪܙܐ ܥܒܕ ܠܢ، ܘܡܢ ܒܬܪ ܕܐܝܕܐ ܚܫ ܠܢ ܥܘܡܪܐ ܕܓܢܢ ܙܒܢ ܠܢ. ܚܙܝ، ܓܘ ܬܠܬܐ ܝܪ̈ܚܐ ܦܠܓܐ ܐܚܢܢ، ܚܙܝ ܟܡܐ ܡܪܝܐ ܐܠܗܐ ܡܢܢ ܝܗܘܐ، ܟܡܐ ܩܫܐ ܠܒܗ ܨܦܝܝ ܗܘܐ، ܩܕ ܓܘ ܬܠܬܐ ܝܪ̈ܚܐ ܦܠܓܐ ܙܘܙ̈ܐ ܕܐܗܐ ܥܘܡܪܐ ܓܘ 4 ܣܥܬ̈ܐ، 4 ܣܥܬ̈ܐ، ܓܘ ܒܝܬܐ ܕܩܫܐ ܝܬܝܒܐ ܙܘܙ̈ܐ ܐܬܐ ܠܗܘܢ، ܘܩܨܬܐ ܕܐܗܐ ܩܕ ܐܢ ܕܚܫ ܠܢ ܐܗܐ ܒܝܬܐ ܕܐܠܗܐ ܒܥܝܚ ܗܘܐ ܙܒܢܚ ܗܘܐ ܠܗ، ܠܐ ܙܒܢ ܠܗܘܢ. ܪܒܝ، ܐܚܢܢ ܪܒܐ ܢܪܚܬ ܝܘܚ. ܪܒܝ ܩܫܐ ܐܡܝܪܗ ܩܡ ܟܪܒܬ، ܩܡ ܢܪܚܬ. ܐܡܝܪܗ ܐܗܐ ܓܘܗ ܚܕ ܥܠܬܐ ܐܝܬܢ. ܐܡܝܪܗ ܣܦܘܪܘܢ ܒܘܫ ܨܦܝܝ ܦܠܝܐ، ܗܪ ܗܕܟܐ ܕܒܝܠܗ. ܐܚܢܢ ܡܢ 370,000 ܙܒܢܢ 270,000. ܚܫܠܐ ܠܟܫܐ. ܐܝܬ ܕܘܙ ܝܘܡܐ ܕܒܕܝܠ ܕܪܒܝ ܩܫܐ. ܐܝܬ ܗܘܐ ܐܢܫ̈ܐ ܩܕ ܠܐ ܝܢܐ ܗܕܡ̈ܐ، ܐܝܢܐ ܩܐ ܩܫܐ ܓܡܝܠ ܓܢܗ ܦܪܨܘܦܐܝܬ ܪܒܐ ܐܝܩܪܐ ܐܝܬ ܠܗ. 500,000 ܕܘܠܪ cashier check ܓܘ ܓܝܒܗ. ܠܐ ܝܠܗ ܐܡܝܪܐ ܩܬܗ. ܐܬܝܐ ܝܠܗ ܬܡܐ ܟܠܝܐ ܝܠܗ ܐܚܟܝ. ܩܕ ܥܘܡܪܐ ܡܘܣܩ ܠܗܘܢ ܙܘܙ̈ܐ ܡܬ ܙܒܢ. ܙܒܢ ܠܗ. ܚܙܝ ܟܡܐ ܡܪܝܐ ܐܠܗܐ ܫܘܠܢܢ ܕܘܙ ܡܘܝܐ ܠܗ. ܐܕܝܐ ܕܐ ܡܪܥܝܬܐ ܓܢܗ ܚܙܝܘܬ. ܥܘܡܪܐ ܝܘܡ ܩܐ ܝܘܡ ܒܘܫ ܫܦܪܘܢܐ، ܗܕܡ̈ܐ ܒܙܝܕܐ. ܗܕܡ̈ܐ ܚܕܝܐ. ܗܕܡ̈ܐ ܒܥܘܡܪܐ ܕܡܪܝ ܐܕܝ ܪܫܡܝܐ ܐܬܝܐ ܝܢܐ ܟܠܦܬ ܟܠ ܝܘܡ ܒܙܝܕܐ ܝܢܐ، ܘܐܚܢܢ ܝܕܥ ܐܬܘܪ، ܐܬܚ ܗܡܙܡ ܠܥܒܕܝܬ̈ܐ ܝܘܠܦܢܐ ܡܫܝܚܝܐ. ܬܡܐ، ܬܡܐ، ܐܝܬܠܢ ܝܠ̈ܐ ܒܢܬ̈ܐ ܓܝܠܐ، ܬܡܐ ܒܨܘܪܬܐ ܡܢ ܚܕ ܬܫܥܐ ܝܪ̈ܚܐ ܡܠܬܢ ܐܬܘܪܝܬܐ ܠܐ ܬܦܘܬ. ܐܝܬ ܡܢ ܫܘܬܦܘܬܐ ܐܬܐ ܠܗܘܢ ܦܠܚ ܠܗܘܢ. ܐܗܐ ܥܘܡܪܐ ܥܒܕ ܠܗܘܢ ܚܕ simple ܥܘܡܪܐ ܓܘ ܟܠܗ منطقة. ܫܒܘܩ ܡܢ ܕܐܗܐ ܒܠܟܐ ܚܕ 150، 200 ܐܠܦ̈ܐ ܐܢܫ̈ܐ ܕܒܚ ܠܗܘܢ ܟܠܗ ܦܢܓܪ̈ܐ، chandeliers، ܡܢܕܝ ܥܒܕ ܠܗܘܢ ܚܕ̈ܬܐ. ܘܐܢܝ ܠܐ ܗܕܡ̈ܐ، ܠܐ ܝܗܘܐ ܓܘ ܕܐܢܝ 200 ܗܕܡ̈ܐ ܕܝܢܐ ܐܬܝܐ ܡܢ ܥܘܡܪܐ ܕܡܪܝ ܐܕܝ ܟܣܠܐ، ܡܢ ܐܘܡܬܐ ܐܬܘܪܝܬܐ. ܒܣ ܐܢܝ ܡܢܕܝܢ̈ܐ ܟܠܗ ܘܐܗܐ ܡܢܕܝ ܐܚܪ، ܝܥܢܝ ܓܢܢ ܡܗܝܪ̈ܐ ܦܝܫܚ. ܕܡܓܕ ܦܝܫܚ. ܗܪ ܗܕܟܐ ܐܡܪܚ ܐܝܟ ܩܡܘ؟ ܐܗܐ ܡܣܟܢܐ ܡܘܕܝ ܝܠܗ ܥܒܝܕܐ؟ ܐܘ ܐܚܢܢ ܡܘ ܥܒܝܕܐ؟ ܐܚܢܢ ܡܢ ܫܒܘܩ ܐܝܩܪܐ ܩܐ ܐܦܣܩܘܦܐ، ܗܝܟ ܡܢܕܝ ܐܚܪܢܐ ܠܐ ܝܘܚ ܥܒܝܕܐ. ܐܢ ܚܕ ܡܢܕܝ ܐܚܪܢܐ، ܫܡܥܢ̈ܐ ܡܘܚܒ̈ܐ ܫܡܥܝܬܘܢ، ܕܘܓܠܐ ܝܠܗ. ܐܚܢܢ ܐܝܩܪܐ ܕܐܒܘܢܐ ܠܐ ܝܘܚ ܫܩܝܠܗ، ܠܐ ܫܩܠܚ ܠܗ. ܘܗܝܟ ܥܕܢܬܐ ܠܐ ܝܘܚ ܒܥܝܐ ܓܘ ܡܠܬܢ ܫܡܢ ܚܪܒܐ ܦܠܛ، ܗܝܟ ܥܕܢܬܐ ܓܘ ܡܠܬܢ ܐܚܢܢ ܠܐ ܝܘܚ ܒܥܝܐ ܬܢܚ ܠܐ ܙܚ، ܦܠܢ ܥܘܡܪܐ ܟܘܢ ܝܠܗ ܚܘܬ ܬܝܒܪܢܘܬܐ ܕܐܦܣܩܘܦܐ، ܐܢܐ ܚܙܡܢ̈ܐ ܐܝܬ ܠܝ ܓܘ ܕܐܢܝ ܡܪܥܝܬܐ، ܒܬ ܗܘܝ ܠܢ ܡܥܡܘܕܝ̈ܐ، ܚܠܘܠܢ̈ܐ ܗܘܝܢ ܠܗ، ܬܫܡܫܝ̈ܐ ܒܬ ܗܘܝ ܠܢ، ܐܝܩܪܐ ܐܝܬ ܠܝ، ܘܒܬ ܥܒܪܢ، ܣܒܒ ܐܢܝ ܕܝܢܐ ܒܝܬܐ ܕܐܠܗܐ، ܨܠܘܬܐ ܕܒܨܠܢ ܬܡܐ ܒܚܕ ܐܝܩܪܐ. ܘܗܝܟ ܟܝܢܐ، ܗܝܟ ܡܢܕܝ ܡܢ ܠܒܝ ܠܐ ܕܒܝܩܐ ܡܢ ܗܝܟ ܐܢܫܐ. ܡܢ ܗܝܟ ܐܢܫܐ. ܐܝܢܐ ܕܘܙܘܬܐ ܨܠܐ ܨܠܘܬܐ ܓܪܓ ܦܝܫܐ ܬܘܢܝܬܐ، ܣܒܒ ܐܚܪܢܐ ܐܢܐ ܥܕܢܝܐ ܐܚܪܝܐ especially، ܪܒܐ ܐܚܪܢܐ ܐܢܫ̈ܐ ܒܢܝ̈ ܐܘܡܬܢ ܩܐ ܕܝܝ، ܩܐ ܩܫܐ ܓܡܝܠ ܘܩܐ ܝܠ̈ܐ ܒܢܬ̈ܐ ܐܚܪ̈ܢܐ، ܪܒܐ ܚܒܪ̈ܢܐ ܩܕ ܠܐ ܝܗܘܐ ܐܨܠܢ ܕܘܙ ܦܝܫܐ ܠܗ ܬܘܢܝܐ. ܐܚܢܢ ܐܚܪܢܐ ܐܡܪܢ ܪܒܝ ܒܚܫܒܢ ܥܕܢܐ ܝܠܗ ܩܕ ܐܝ ܕܘܙܘܬܐ ܨܠܐ ܨܠܘܬܐ ܬܢܚ ܠܗ ܩܐ ܐܢܫ̈ܐ، ܩܕ ܐܚܪܢܐ ܫܒܩܚ ܠܗ ܒܝܕ ܐܢܫ̈ܐ. ܐܕܝܐ ܐܝܟ ܒܣܡܐ ܠܗ، ܐܚܟܝ ܒܥܝܚ ܝܕܥܝܬܘܢ ܩܕ ܚܛܝܬܐ ܘܚܠܛܐ ܡܢ ܓܒܐ ܕܝܢ ܠܐ ܝܠܗ ܗܘܝܬܐ. ܐܚܢܢ ܐܝܩܪܐ ܦܝܫܐ ܝܠܗ ܚܘܡܝܐ ܘܒܬ ܦܫܬ ܚܘܡܝܐ. ܐܝܩܪܐ ܐܝܬܠܢ ܗܪ ܦܦܐ ܐܚܪܝܐ ܒܚܝܢ، ܗܝܟ ܚܕ ܒܪܢܫܐ ܠܦܬܐ ܕܐܪܥܐ ܐܬܘܪ. ܐܝܩܪܐ ܠܐ ܡܨܐ ܡܘܬ ܐܝܩܪܐ ܕܚܕ ܐܚܪܢܐ ܫܩܠ. So ܐܢܐ ܗܡܫܐ ܢܨܝܚܬܝ ܠܘܣܬܐ ܩܐ ܡܪܝܬܐ ܗܘܝܬܐ ܝܠܗ، ܩܐ ܡܪܬܝ ܗܘܝܬܐ، ܐܡܪܝ ܐܕܝܘܡ ܝܘܡܐ، ܐܡܪܝ ܩܡ ܚܕ ܬܪܝ ܫܢ̈ܐ ܐܚܬܘܟܘܢ ܟܠܘܟܘܢ ܝܠܗ ܚܨܝܬܐ ܕܡܪܬܝ. ܐܕܝܘܡ ܝܬܘܢ ܬܪܝ ܣܗܡܐ. ܐܡܪܝ ܠܐ ܗܘܝܐ ܩܨܬ ܐܗܐ ܩܫܐ ܓܡܝܠ ܐܡܪ ܐܘ، ܒܣ ܐܢܐ ܩܨܬ ܩܡ ܦܪܦܣܝ ܠܢ. ܝܬܘܢ ܚܬܘ̈ܬܐ ܓܘ ܟܠ ܥܘܡܪܐ ܐܙܠܝܬܘܢ، ܡܚܒܪܝܬܐ ܕܐܬܝ ܕܘܠܗ ܣܗܕ̈ܐ ܝܠܗ، ܕܠܐܪܣܐ، ܡܢܕܝ ܕܐܬܝ ܐܠܒܠ ܡܚܒܪܢ ܒܐܝܩܪܐ. ܡܦܫܡܢܬܐ ܝܠܗ. ܐܕܝܐ ܠܐ ܝܢܐ ܡܚܒܪܐ. ܡܚܒܪܝܬܐ ܠܐ ܒܘܠܐ ܠܐ ܝܢܐ ܡܚܒܘܪܐ. ܐܢ ܡܚܒܪܝ ܠܗ ܚܕ ܓܘܢܩܐ ܐܚܟܝ ܚܕ ܓܗܐ ܡܚܒܪܢ ܚܕ ܓܘܢܩܐ ܡܪܬܢ ܡܢܝܚ ܠܗ، ܩܕ ܒܪܬܗ ܥܒܕܬܐ ܝܠܗ ܓܘ ܥܘܡܪܐ ܕܡܪܝ ܐܕܝ ܫܠܝܚܐ، ܣܘܪܓܕܐ ܚܕܬܐ، ܐܗܐ ܓܗܐ ܡܚܒܪܢ، ܐܝܢܐ ܠܐ ܐܡܪ ܥܘܡܪܐ. ܥܘܡܪܐ ܕܡܪܝ ܓܝܘܪܓܝܣ ܪܒܐ ܚܝܠܢܐ ܝܠܗ، ܥܘܡܪܐ ܩܕܝܫܐ ܡܪܝ ܓܝܘܪܓܝܣ ܒܓܢܗ ܡܘܫܟܚ ܠܗ ܥܘܡܪܐ، ܗܡܢܝܬܘܢ ܠܐ ܐܢܐ ܘܠܐ ܐܢܫ̈ܐ ܘܠܐ ܙܘܙ̈ܐ، ܗܝܟ ܥܕܢܐ ܓܘ ܗܝܟ ܬܫܥܝܬܐ ܠܐ ܝܠܗ ܗܘܝܬܐ ܓܘ ܬܠܬܐ ܝܪ̈ܚܐ ܚܕ ܗܕܟܐ ܐܗܘܠ، ܦܘܠܛܐ، ܐܗܐ ܥܘܡܪܐ ܒܬ ܗܘܐ ܠܢ. ܐܝܢܐ ܥܘܡܪܐ ܒܓܢܗ ܡܪܝ ܓܝܘܪܓܝܣ ܬܫܥܝܬܗ ܡܫܝܚܐ ܚܝܠܢܐ ܝܠܗ ܡܘܫܟܚܘܠܗ. ܒܘܬ ܕܐܗܐ ܒܨܠܘܝܐ ܝܘܚ، ܦܪܦܘܠܐ ܝܘܚ ܩܕ ܠܐ ܩܝܬܝܬܘܢ، ܠܐ ܦܝܫܬܘܢ ܡܘܓܠܛܐ، ܩܝܬܝܬܘܢ ܒܪܘܚܐ ܕܐܗܐ ܣܗܕܐ ܡܪܝ ܓܝܘܪܓܝܣ، ܣܒܒ ܩܕܝܫܐ ܝܠܗ ܚܝܠܢܐ ܘܐܗܐ ܥܓܝܒܘܬܐ ܕܡܘܚܙܝܐ ܠܗ ܩܐ ܡܪܥܝܬܐ ܣܘܪܓܕܐ ܥܬܝܩܐ، ܩܫܐ ܓܡܝܠ ܘܗܕܡܗ ܕܦܝܫܬܐ ܝܠܗ ܥܒܝܕܬܐ ܒܫܡܝ، ܝܠܗ ܚܕ ܡܢܕܝ ܒܚܙܝܐ ܝܬܘܢ ܐܫܟܪܐ ܚܕ ܥܘܓܒܐ ܝܠܗ. ܒܣ ܒܗܝܘܢ ܐܗܐ ܡܢܕܝ ܒܓܫܩܝܬܘܢ، ܘܥܘܡܪܘܟܘܢ ܝܠܗ، ܟܠ ܥܘܡܪܐ ܕܗܘܝܬܘܢ ܓܘܗ ܝܬܘܢ ܥܙܝܙ ܩܐ ܕܝܢ. ܥܠܢܐ ܐܝܬܠܢ ܐܝܩܪܐ، ܐܝܬܠܝ ܩܐ ܟܠܗ ܥܠܢܐ، ܐܚܟܝ ܐܢܐ ܐܢܐ ܡܢܕܝܢ̈ܐ ܛܠܝܒܐ ܠܝ ܡܢ ܥܠܢܐ ܣܘܪܓܕܐ ܥܬܝܩܐ ܚܕܬܐ، ܩܕ ܐܚܟܝ ܩܡܘ ܓܘ ܕܐܗܐ ܐܗܘܠ ܗܘܐ ܠܢ، ܐܝܢܐ ܐܝܬܠܝ ܐܝܩܪܐ ܩܐ ܟܠܗ ܩܕܝܫܘܬܐ، ܩܐ ܟܠܗ ܗܕܡ̈ܐ ܕܠܐ ܬܦܘܬ، ܐܝܟ ܕܝܘܢ ܗܘܐ ܝܘܢ ܒܬ ܗܘܢ، ܗܝܟ ܥܕܢܐ ܒܕܘܙܘܬܐ ܓܪܒܢ ܟܠܗ ܚܝܝ، ܐܝܟ ܕܗܘܝܢ ܕܥܒܪ ܕܓܪܒܢ ܦܛܪܝܪܟܐ ܡܪܝ ܐܕܝ ܡܪܝ ܕܢܚܐ ܗܡܙܡܢ ܩܐ ܚܘܝܕܐ. ܗܪ ܗܝ ܬܚܡܢܬܐ، ܠܦܘܬ ܩܘܪܒܝܘܬܝ ܠܬܪܘܕܢܬܐ ܣܘܪܓܕܐ، ܐܗܐ ܬܚܡܢܬܝ ܗܘܝܬܐ ܝܠܗ ܓܘ ܕܡܝ ܓܘ ܦܓܪܝ ܠܢܝܫܐ ܕܩܝܡܐ ܕܥܕܬܐ ܕܐܘܡܬܐ ܐܬܘܪܝܬܐ، ܒܬ ܦܠܚܢ ܥܠܘܗ ܟܡܐ ܕܐܡܨܢ ܘܒܨܠܚ ܩܕ ܝܘܡܐ ܐܗܐ ܥܕܬܐ ܚܕ ܥܕܬܐ ܒܝܕܥܝܐ ܕܐܟܝ، ܗܝܟ ܬܦܘܬ. ܗܘܝܐ ܚܕ ܥܕܬܐ ܚܪܬܐ ܡܢ ܥܕܬܐ ܩܬܘܠܝܩܝܬܐ ܕܐ، ܐܘܦ ܐܢܝ ܐܚܘܢܘ̈ܬܢ ܝܢ ܓܘ ܬܐܘܠܘܓܝܐ ܦܠܝܛܐ ܝܢܐ ܒܠܟܐ ܗܘܚ ܚܕ، ܟܠܢ ܗܘܚ ܚܕ ܥܕܬܐ، ܡܫܝܚܐ ܚܕ ܪܥܝܐ ܝܠܗ، ܡܫܝܚܐ ܚܕ ܒܒܐ، ܟܠ ܗܘܝ ܒܝܢ ܚܕ، ܕܐܟܝ ܐܢܐ ܒܒܝ ܝܘܢ ܚܕ. ܘܡܢܬܐ ܡܢ ܐܠܗܐ ܐܝܡܢ ܚܕ ܡܢܕܝ ܠܐ ܡܢܫܝܢ ܕܘܙܬܐ ܦܝܫܠܝ ܒܕܐܗܐ ܐܘܪܚܐ ܗܠܒܬ، ܠܐ ܫܠܡ ܠܝ ܠܐܦܣܩܘܦܐ، ܒܟܬܒܢ ܩܐ ܕܝܗ ܒܕܘܙܘܬܐ ܩܐ ܐܦܣܩܘܦܐ ܩܕ ܠܢ ܒܫܠܡܐ ܥܠܘܗ. ܗܪ ܡܢ ܕܗܘ دقيقة ܠܡܪܕܐ ܩܪܢ ܝܢ ܚܪܬܐ ܡܚܙܝܬܘܢ، ܩܕ ܚܬܡܢ. ܐܘܟܝ، ܚܕ ܟܬܒܐ ܝܠܗ. ܩܕ ܐܝܡܢ ܐܗܐ ܟܬܒܐ ܦܝܫܢ ܕܝܢܐ ܒܘܬ ܐܘܪܚܐ ܕܟܬܒܐ ܝܠܐ ܒܟܬܒܐ ܝܢܐ ܩܐ ܡܪܝ ܐܘܐ، ܐܘܢ ܡܟܘܝ ܠܝ ܒܗܓܬ ܕܗܘ ܟܬܒܐ. ܐܢܐ ܩܐ ܡܪܝ ܐܦܣܩܘܦܐ ܓܘܘܒܢ، ܚܣܝܘܬܐ ܕܡܪܝ ܐܘܐ ܪܘܒܝܠ ܐܦܣܩܘܦܐ ܕܗܘܦܪܟܝܐ ܕܟܠܝܦܘܪܢܝܐ، ܫܠܡܐ ܡܪܢܝܐ ܩܒܠ، ܒܣܒܪܐ ܕܗܘܝܬܘܢ ܓܘ ܚܘܠܡܢܐ ܛܒܐ ܢܛܝܪܐ ܬܚܘܬ ܫܦܩܬ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ، ܒܪܟ ܡܪܝ ܟܣܝ. ܩܘܒܠ ܠܝ ܐܓܪܬܘܟܘܢ ܒܣܝܩܘܡܐ ܕܕܝܣܡܒܪ ܝܪܚܐ 12، 16 ܒܝܘ 2017، ܫܘܕܪܬܐ ܒܝܕ ܩܫܝܫܐ ܐܘܫܥܢܐ ܟܢܘܢ ܟܘܪ ܐܦܣܩܘܦܐ. ܪܒܐ ܦܫܡ ܠܝ ܘܥܓܙ ܠܗ ܓܢܝ ܒܩܛܥܬܘܟܘܢ، ܦܝܫܐ ܝܘܢ ܡܘܟܠܝܐ ܡܢ ܕܪܓܐ ܕܟܗܢܘܬܐ ܓܘ ܥܕܬܐ ܩܐ ܡܬܚܐ ܕܬܠܬܝ ܝܘܡܢ̈ܐ، ܗܠ ܕܡܘܕܝܢ ܟܡܝܠ، ܥܒܕܢ ܬܝܒܘܬܐ، ܡܩܪܘܒܢ ܓܢܝ ܩܡ ܪ̈ܚܡܐ ܕܥܕܬܐ ܘܩܡ ܡܕܒܪܢܘܬܘܟܘܢ ܘܫܪܟܐ. ܐܝܟ ܕܡܘܕܟܪܝܬܘܢ ܓܘ ܐܓܪܬܘܟܘܢ ܕܡܟܠܝܬܐ ܒܣܝܩܘܡܐ ܠܥܠ. ܐܝܟ ܕܡܘܕܟܪܢ ܓܘ ܟܠܗ ܐܓܪ̈ܝܬܝ ܫܘܕܪ̈ܐ ܩܐ ܚܣܝܘܬܘܟܘܢ ܘܩܐ ܩܕܝܫܘܬܐ ܕܡܪܝ ܓܝܘܪܓܝܣ ܩܬܘܠܝܩܐ ܘܦܛܪܝܪܟܐ، ܘܩܐ ܫܪܟܐ ܕܥܠܢ̈ܐ ܕܥܕܬܐ ܩܕܝܫܬܐ ܕܡܕܢܚܐ ܕܐܬܘܪ̈ܝܐ. ܓܘ ܕܐܗܐ ܫܢܬܐ 2017 ܡܢܕܪܫ ܒܬܢܝܐ ܝܘܢ ܡܘܡܝܬܐ ܘܡܘܕܘܝܐ ܝܘܢ ܘܡܕܥܘܝܐ ܝܘܢ ܕܐܢܐ ܠܐ ܝܘܢ ܡܪܐ ܕܓܢܗܐ، ܡܢ ܣܒܒ ܚܡܫܐ ܓܗ̈ܐ ܛܠܝܒܐ ܝܘܢ ܕܝܢܬܐ ܥܕܬܢܝܬܐ. ܬܪܝ ܓܗ̈ܐ ܡܢ ܩܕܝܫܘܬܐ ܡܪܝ ܓܝܘܪܓܝܣ ܒܣܝܩܘܡܐ ܕܝܪܚܐ ܕ4، 1 ܒܝܘ 2017، ܘܒܣܝܩܘܡܐ ܕܝܪܚܐ ܕ6، 21 ܒܝܘ 2017. ܘܬܠܬܐ ܓܗ̈ܐ ܡܢ ܚܣܝܘܬܘܟܘܢ ܒܣܝܩܘܡܐ ܕ10 ܒܝܪܚܐ ܕ3 2017 ܒܣܗܕܘܬܐ ܕܩܫܝܫܐ ܐܘܫܥܢܐ ܟܢܘܢ، ܓܗܐ ܬܪܝ ܒܣܝܩܘܡܐ ܕ13 ܒܝܪܚܐ ܕ11 2017 ܒܣܗܕܘܬܐ ܕܟܠܗ ܩܫܝܫ̈ܐ ܕܗܘܦܪܟܝܐ ܕܟܠܝܦܘܪܢܝܐ، ܘܓܗܐ ܬܠܬܐ ܓܘ ܐܓܪܬܝ ܒܣܝܩܘܡܐ ܕ6 11 2017. ܐܢ ܚܣܝܘܬܘܟܘܢ ܝܬܘܢ ܚܬܪܓܡ، ܚܬܝܬܐ ܝܬܘܢ ܕܐܢܐ ܝܘܢ ܚܝܒܐ ܡܪܐ ܕܓܢܗܐ، ܒܕ ܕܝܢܝܬܘܢ ܗܘܐ ܕܝܢܬܐ ܥܕܬܢܝܬܐ ܩܢܘܢܝܬܐ ܒܝܢܬ ܕܝܝ ܘܚܣܝܘܬܘܟܘܢ. ܗܝ ܓܗܐ ܒܟܠ ܫܪܪܐ ܥܕܬܐ ܒܕ ܝܕܥܐ ܗܘܐ ܡܢܝ ܝܠܗ ܚܝܒܐ ܡܪܐ ܕܓܢܗܐ، ܐܢܐ ܩܫܝܫܐ ܓܡܝܠ ܘܪܕܐ، ܝܢ ܚܣܝܘܬܘܟܘܢ ܡܪܝ ܐܘܐ ܪܘܝܠ. ܐܝܢܐ ܥܓܘܒܐ ܝܘܢ ܒܕܐܗܐ ܩܛܥܬܐ ܕܡܟܠܝܬܐ ܒܙܠܘܡܝܐ ܕܠܐ ܗܝܟ ܪ̈ܚܡܐ، ܕܠܐ ܗܝܟ ܟܐܢܘܬܐ، ܗܩܘܬܐ، ܫܩܝܠܐ ܠܘܟܘܢ ܦܪܨܘܦܐܝܬ ܕܪܩܘܒܠܝ، ܒܗܝ ܕܦܝܫܬܐ ܝܠܗ ܒܢܝܬܐ ܥܠ ܟܬܒܐ ܕܦܝܫܐ ܝܠܗ ܫܘܕܪܐ ܒܝܕ ܗܕܡ̈ܐ ܡܗܘܡܢ̈ܐ ܕܥܘܡܪܐ ܕܡܪܝ ܐܕܝ ܫܠܝܚܐ، ܕܝܢܐ ܣܢܕܢ̈ܐ ܕܝܝ، ܒܣܝܩܘܡܐ ܕܝܪܚܐ ܕ11، 29 2017. ܕܐܢܝ ܚܐܪ̈ܐ ܝܢܐ ܒܬܚܡܢܬܝܗܝ. ܐܘܦ ܙܐ ܠܐ ܫܒܝܩ ܠܘܟܘܢ ܕܗܕܪܢ ܓܘ ܓܡܥܬܐ ܕܣܝܥܬܐ ܕܩܢܛܪܘܢܝܬܐ ܒܗܕܝܪܘܬܐ ܕܟܠܝܗܝ ܟܗܢ̈ܐ ܘܩܝܘܡ̈ܐ ܦܪܨܘܦܐܝܬ ܒܡܒܨܪܬܐ ܕܐܝܩܪܝ ܠܐ ܒܟܐܢܘܬܐ. ܚܙܝ email ܓܢܘܟܘܢ ܒܣܝܩܘܡܐ ܕܝܪܚܐ 12، 15 ܒܝܘ 2017. ܒܘܬ ܕܐܗܐ، ܡܢ ܒܬܪ 25 ܫܢ̈ܐ، ܦܘܠܚܢܝ ܩܫܝܐ ܓܘ ܕܐܗܐ ܥܕܬܐ ܩܕܝܫܬܐ، ܒܟܠ ܡܗܘܡܢܘܬܐ ܘܡܫܬܡܥܢܘܬܐ ܠܥܠܢܐ ܕܥܕܬܐ ܕܝܠܢܐܝܬ ܚܣܝܘܬܘܟܘܢ. ܐܝܢܐ ܒܗܘܝܐ ܝܬܘܢ ܥܠܬܐ ܕܡܪܚܩܝܬܘܢ ܠܝ ܡܢ ܥܕܬܝ، ܗܝ ܕܓܘܪܘܣܢ ܓܘܗ. ܦܘܢܝܝ ܩܐ ܐܓܪܬܘܟܘܢ ܐܗܐ ܝܠܗ: ܠܐ ܝܘܢ ܒܫܠܡܐ ܥܠ ܩܛܥܬܘܟܘܢ، ܒܗܝ ܕܠܝܬܢ ܗܝܟ ܫܪܪܐ ܕܐܠܗܐ ܓܘܗ. ܩܫܝܫܐ ܓܡܝܠ ܘܪܕܐ، ܕܝܣܡܒܪ ܝܪܚܐ 12، 23، 2017. ܒܬܪ ܕܐܗܐ ܐܚܪܢܐ ܦܠܘܛܐ ܝܠܗ ܒܕܘܙܘܬܐ، ܝܗܒܢ ܫܠܡܘܬܐ ܩܐ ܛܘܒܬܢܘܬܐ ܕܡܪܝ ܙܝܥܐ. ܒܬܪ ܬܪܝ ܝܘܡܢ̈ܐ ܒܐܝܩܪܐ ܓܘܪܐ، ܥܐܕܐ ܕܝܠܕܐ ܗܘܐ ܝܠܗ 25 ܒܕܝܣܡܒܪ ܐܚܪܢܐ، ܒܦܩܕܐ ܝܠܗ ܡܪܝ ܙܝܥܐ ܩܐ ܩܫܐ ܫܡܠܝ، ܩܫܐ ܥܒܕܝܫܘܥ ܕܣܘܪܓܕܐ ܥܬܝܩܐ، ܩܐ ܟܠܗ ܫܡܫ̈ܐ ܩܕ ܩܫܐ ܓܡܝܠ ܒܬ ܩܕܫ ܪܙܐ ܓܘ ܡܘܕܝܣܬܘ، ܚܕ ܗܘܠ ܒܕܘܐ. ܡܘܕܝܣܬܘ ܚܕ ܥܘܡܪܐ ܗܘܐ. ܥܘܡܪܐ، ܗܐ. ܐܚܪܢܐ ܬܡܐ ܡܠܐ ܓܡܝܥܬܐ ܗܘܐ، ܐܝܢܐ ܚܣܝܘܬܐ ܡܕܘܥܐ ܝܠܗ ܓܘ ܪܒܐ ܗܡܙܡܝܬ̈ܐ ܩܕ ܠܐ ܦܝܫܝܬܘܢ ܥܘܠܕܝܐ، ܩܫܐ ܓܡܝܠ ܠܐ ܝܠܗ ܦܝܫܐ ܩܒܝܠܐ، ܦܠܝܛܐ ܝܠܗ ܡܢ ܥܕܬܐ ܡܫܝܚܝܬܐ ܕܡܕܢܚܐ، ܘܚܝܫܐ ܝܠܗ ܚܕܐ ܥܕܬܐ ܐܚܪܬܐ، ܢܘܟܪܝܬܐ. ܢܘܟܪܝܬܐ. ܘܠܐ ܝܠܗ ܦܝܫܐ ܩܒܝܠܐ. ܐܢܐ ܟܕ ܒܬܪ ܬܪܝ ܝܘܡܢ̈ܐ ܦܝܫܐ ܝܘܢ ܩܒܝܠܐ، ܪܙܐ ܕܥܐܕܐ ܥܒܝܕܐ ܝܘܢ. ܚܪܬܐ ܐܚܪܢܐ، ܗܘܝ ܒܣܝܡ̈ܐ ܒܢܝ̈ ܡܠܬܢ ܩܕ 20 ܦܪܩܬܐ ܕܝܪܚܐ ܐܚܪܢܐ ܓܪܓ ܝܗܒܢ rent ܕܒܝܬܝ ܝܠܗ 2300، utility 4، 5 ܐܠܦ̈ܐ ܕܘܠܪ̈ܐ ܝܢܐ، ܩܕ ܝܕܥܝ ܟܠ ܝܪܚܐ ܐܢܐ ܕܝܢܢܐ ܝܘܢ ܐܢܫ̈ܐ ܟܐ ܗܘܢ. ܓܘ ܕܐܗܐ ܬܚܡܢܬܐ ܕܪܝ ܠܝ ܩܬܝ ܪܒܐ ܓܗ̈ܐ ܐܡܪܐ ܡܙܝܕܢ ܙܘܙ̈ܐ ܐܚܟܝ ܒܐܘܪ̈ܚܬܐ ܕܙܘܙ̈ܐ ܩܕ ܡܨܝ ܗܘܐ ܐܢ ܙܘܙ̈ܐ ܗܘܝ ܓܘ ܟܝܦ ܓܝܒܐ ܕܐܢܫܐ ܨܦܝܝ ܝܠܗ، ܐܚܟܝ ܠܐ ܐܣܩ ܓܘ ܠܒܐ ܕܒܪܢܫܐ. ܣܒܒ ܠܐ ܡܨܘܬ ܦܠܚܘܬ ܠܙܘܙ̈ܐ، ܠܡܡܘܢܐ ܘܠܐܠܗܐ. ܚܕ ܡܚܒܬ ܚܕ ܒܬ ܣܢܬ. ܒܘܬ ܕܐܗܐ ܪܒܐ ܐܘܪ̈ܚܬܐ ܕܙܘܙ̈ܐ ܡܙܝܕܢ ܠܘܟ ܗܕܟܐ، ܠܡܕܐ ܡܘܕܝ، ܒܕܐܢܝ ܐܘܪ̈ܚܬܐ ܩܕ ܡܢܕܪܫ ܗܘܢ ܗܘܐ ܩܕ ܒܘܫ ܙܘܕܐ ܡܒܨܪ ܗܘܐ ܠܝ، ܐܝܢܐ ܠܐ ܩܘܒܠ ܠܝ ܘܠܐ ܒܥܝ ܠܝ ܕܗܘܢ ܥܠܬܐ ܩܐ ܫܡܛܬܐ ܕܩܝܪܬܐ ܕܥܕܬܐ ܘܒܢܝ̈ ܡܠܬܝ. ܓܘ ܕܗܝ ܬܚܡܢܬܐ ܝܗܘܐ ܒܕܘܙܘܬܐ ܩܕ ܝܠ̈ܐ ܐܢܝ truck driver ܐܬܘܪ̈ܝܐ ܐܬܐ ܠܗܘܢ، ܩܪܐ ܠܗܘܢ، ܐܬܐ ܠܗܘܢ ܒܝܬܝ، ܝܕܥ ܠܗܘܢ ܐܗܐ ܙܠܡܝܐ ܦܝܫܐ ܝܠܗ ܥܒܝܕܐ ܥܠܝ ܠܐ ܒܪܙܝܐ ܕܐܠܗܐ. ܒܝܕܥܬܐ ܕܐܠܗܐ ܗܐ، ܐܝܢܐ ܠܐ ܒܪܙܝܐ ܕܐܠܗܐ، ܐܗܐ ܙܠܡܝܐ ܦܝܫܐ ܝܠܗ ܥܒܝܕܐ ܥܠܝ. ܒܘܬ ܕܐܗܐ ܡܘܝܐ ܠܗ ܓܡܝܥܐ ܘܐܢܐ truck driver ܛܪܝܢ ܕܐܢܐ ܡܫܝܢܐ ܓܘܪܐ. ܒܬ ܚܢ ܚܕ ܓܗܐ 6، 7 ܐܠܦ̈ܐ ܫܡܢ̈ܐ ܟܬܝܒܐ ܗܘܐ، ܚܕ ܬܪܝ ܓܗ̈ܐ ܒܚܫܒܐ ܗܝܪܬܐ ܩܬܝ ܚܕ 10، 15 ܐܠܦ̈ܐ، ܩܡ ܡܨܝ ܠܝ ܬܪܝ ܝܪ̈ܚܐ ܐܢܐ mortgage ܕܒܝܬܝ ܝܗܒܢ ܗܘܐ ܠܗ ܐܢܐ ܡܢܕܝܢ̈ܐ، ܚܪܬܐ ܐܚܪܢܐ ܐܙܠܢ ܗܘܐ ܠܫܘܠܛܢܐ، ܩܕ ܗܝܪ ܗܘܐ ܠܝ ܩܕ ܬܓܒܪܢ ܗܘܐ ܟܠܦܬܝ ܘܓܢܝ ܩܐ ܟܡܐ ܝܪ̈ܚܐ، ܗܠ ܡܪܥܝܬܐ ܫܘܬܐܣ ܠܗ ܟܠܝܠܐ ܠܐܩܠܗ. ܐܕܝܐ ܐܚܪܢܐ ܡܪܥܝܬܐ ܪܒܐ ܪܗܬ ܒܚܝܐ ܝܘܢ، ܗܝܪܝܬܐ ܕܫܘܠܛܢܐ ܡܘܟܠܝܐ ܝܘܢ، ܐܚܪܢܐ ܥܕܬܐ ܪܒܐ ܪܗܬ، ܒܚܕ ܗܩܘܬܐ ܪܒܐ ܨܦܝܝ ܒܚܝܐ ܝܘܢ، ܢܝܫܐ ܐܚܟܝ ܝܘܢ ܘܝܘܢ ܒܬ ܗܘܢ ܗܠ ܪܦܦܐ ܐܚܪܝܐ. ܒܬ ܒܪܟܢ ܘܒܬ ܐܝܕܐ ܕܟܠ ܚܕ ܡܢ ܒܢܝ̈ ܐܘܡܬܝ ܒܢܫܩܢܗ ܘܒܬ ܦܪܦܠܢ ܒܝܗ ܩܕ ܐܢܐ ܝܘܢ ܡܚܒܢܘܟ. ܓܘ ܟܠ ܡܪܥܝܬܐ ܕܝܘܬ، ܓܘ ܟܠ ܒܢܝ̈ ܐܘܡܬܐ ܝܘܬ. ܐܢ ܦܝܫܐ ܝܘܬ ܡܘܓܠܛܐ، ܐܢ ܒܝܕܥܝܐ ܝܘܬ ܫܪܪܐ، ܗܘܡܙܡܬ ܥܠܝ، ܕܪܩܘܒܠܝ ܝܘܬ، ܐܝܢܐ ܝܘܬ ܒܪܘܢܝ ܒܪܘܚܐ، ܘܐܢܐ ܓܐ ܒܬ ܕܝܘܟ ܟܠ ܡܢܕܝ ܒܩܒܠܢ. ܟܠ ܐܗܘܠ ܓܫܩܝܬܘܢ ܥܠܝ، ܘܝܬܘܢ ܒܬ ܗܘܝܬܘܢ. ܐܚܟܝ ܐܕܝܘܡ ܠܐܟܐ ܒܕܘܙܘܬܐ، ܐܗܐ ܫܟܘܬܐ ܕܝܘ ܓܘ ܬܚܡܢܬܐ ܕܥܠܡܐ ܢܝܢܘܣ ܓܢ ܓܘ ܕܘܢܝܐ، ܐܗܐ ܫܪܪܐ ܕܐܠܗܐ ܐܡܪܐ ܐܝܟ ܕܝܘܟܘܢ، ܐܚܬܘܟܘܢ ܗܡܘܢ ܬܚܡܢܬܘܢ ܕܐܗܐ ܡܢܕܝ، ܐܝܢܐ ܥܠܢܐ ܕܥܕܬܐ، ܐܝܢܐ ܟܠ ܐܚܘܢܘ̈ܬܢ ܒܚܝܠܐ ܕܐܠܗܐ ܩܐ ܕܥܬܝܕ ܦܠܚܚ ܒܘܫ ܙܘܕܐ، ܩܕ ܚܕ ܝܘܡܐ ܐܗܐ ܚܘܝܕܐ ܡܝܬܚ ܠܗ ܓܘ ܥܕܬܐ ܕܡܕܢܚܐ، ܓܘ ܐܘܡܬܐ ܐܬܘܪܝܬܐ، ܒܨܠܘܬܐ ܕܟܠ. ܚܝܠܐ ܕܐܠܗܐ. ܐܠܗܐ ܒܪܟ ܠܘܟܘܢ، ܗܝܬܘܢ. ܗܝܬܘܢ ܒܣܝܡ̈ܐ، ܐܬܐ ܠܘܟܘܢ ܐܗܐ ܟܬܪܐ ܕܘܙܘܬܐ، ܚܕܟܡܐ ܒܘܫ ܒܘܪܢ ܠܘܟܘܢ ܩܐ ܟܠ ܒܢܝ̈ ܐܘܡܬܢ. ܘܐܝܬܠܢ ܗܝܒܝ ܚܕ ܢܣܝܢܐ ܥܒܕ ܩܐ ܗܪ ܓܢܗ ܩܐ ܐܦܣܩܘܦܐ ܕܓܢܢ، ܩܕ ܓܘ ܕܥܬܝܕ ܚܕܟܡܐ ܒܘܫ ܨܦܝܝ ܬܚܡܢܝܬ̈ܗ ܒܫܠ ܠܗܘܢ ܘܫܘܠܢ̈ܐ ܩܕ ܥܒܕܐ ܝܠܗ ܝܕܥ، ܠܐ ܗܘܐ ظالم، ܠܐ ܗܘܐ ܚܕ ܐܘܪܚܐ ܦܪܫܐ ܩܕ ܦܘܠܩܐ ܡܝܬܝܐ ܓܘ ܐܘܡܬܢ ܝܢ ܓܘ ܥܕܬܢ. ܗܝܟ ܚܕ ܡܢܢ ܠܐ ܝܘܚ ܓܘܝܓܐ ܕܪܩܘܒܠ ܕܥܕܬܐ ܕܓܢܢ. ܐܢ ܐܘܢ ܝܢ ܐܚܪܢܐ ܒܥܝ ܫܡܐ ܡܬܝ ܡܢ ܓܘܝܐ ܕܫܡܢ ܐܝܬܠܢ، ܝܕܥܝ ܓܢܝܗܝ ܝܢܐ ܕܫܡܢ. ܗܝܟ ܚܕ ܡܢܢ ܠܐ ܝܠܗ ܕܫܡܢ ܕܥܕܬܢ ܘܠܐ ܝܠܗ ܕܫܡܢ ܕܐܘܡܬܢ. ܐܚܪܢܐ ܗܘܝܬܘܢ ܒܣܝܡ̈ܐ، ܘܗܘܝܬܘܢ ܒܣܝܡ̈ܐ ܐܚܬܘܢ ܓܫܩܢ̈ܐ، ܘܒܗܝܒܝ ܝܘܢ ܐܗܐ ܟܬܪܐ ܡܘܓܒ ܬܢܝ ܗܘܚ ܡܘܣܘܝܐ ܬܚܡܢܝܬܘܟܘܢ ܩܕ ܐܝܟܐ ܦܝܫܠܗ ܫܘܪܝܐ ܘܗܝܟ ܥܕܢܐ ܠܐ ܦܝܫܠܗ ܫܓܝܐ.